འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་ལྕང་ང་རྡོ་རྗེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་གི་འདྲ་བཤུས་དབང་ཆ་གི་བཅའ་ཁྲིམས་འདི་གིས་རྒྱལ་ཁབ་ནང་ལུ་མཉེན་ཆས་ཀྱི་ལཱ་འབད་མི་ཚུ་ལུ་ཏེ་ཁོང་གིས་བཟོ་མི་མཉེན་ཆས་ཚུ་ཕར་ཚུར་བཀྲམ་ནི་ལས་བཀག་ཚུགས་ནི་ཨིན་པའི་ཁར་ཏེ་ཁོང་གི་ལཱ་ཚུ་ལུ་བརྟེན་པའི་འོང་འབབ་བཟོ་ཚུགས་ནི་ཨིནམ་ལས་ཏེ་དེ་གིས་མཉེན་ཆས་ཀྱི་ལས་སྡེ་ཚུ་ཡུན་བརྟན་སྦེ་གནས་ཚུགས་པའི་རེ་བ་བསྐྱེདཔ་ཨིན་པས། ཨིན་རུང་ཏེ་མི་ཚུ་ལུ་ཁྲིམས་ལུགས་འདི་གི་སྐོར་ལས་གོ་བརྡ་མེད་མི་ལུ་བརྟེན་ཏེ་མི་ཚུ་གིས་མཉེན་ཆས་བཟོ་མི་ལས་གནང་བ་མེད་པར་ཏེ་སྤྲོ་སྟོན་གྱི་ལས་རིམ་དང་ཀེ་རོ་ཀི་ཏེ་དེ་ལས་རེ་ཌིའོ་རྒྱང་བསྒྲགས་ཀྱི་ལས་སྡེ་ཚུ་ནང་ལས་ཕར་ལག་ལེན་འཐབ་འཐབ་ས་ར་འདུག་ཟེར་ཨིན་པས། ཏེ་དེ་འབདཝ་ལས་མི་ཚུ་ལུ་ཁྲིམས་ལུགས་འདི་གི་སྐོར་ལས་གོ་བརྡ་མང་སུ་སྤྲོད་ནི་དང་མཉེན་ཆས་བཟོ་མི་ཚུ་གི་དབང་ཆ་ལུ་ཏེ་གུས་ཞབས་བསྐྱེད་དགོཔ་ཡོདཔ་ཨིན་མས། མི་ཚུ་གིས་མཉེན་ཆས་དང་རི་མོ་དེ་ལས་བཟོ་བཀོད་དང་རྩོམ་རིག་གི་རིགས་ཚུ་ཁོང་མཉེན་ཆས་བཟོ་མི་དང་རི་མོ་དང་བཟོ་བཀོད་དེ་ལས་རྩོམ་རིག་འབྲི་མི་ཚུ་ལས་གནང་བ་མེད་པར་འདྲ་བཤུས་རྐྱབ་དོ་ཡོདཔ་ཨིན་མས། ཨིན་རུང་འདྲ་བཤུས་དབང་ཆའི་བཅའ་ཁྲིམས་དང་འཁྲིལ་བ་ཅིན་དེ་སྦེ་འདྲ་བཤུས་རྐྱབ་མི་དེ་ཁྲིམས་འགལ་ཨིནམ་སྦེ་བཀོད་དེ་ཡོདཔ་ཨིན་མས། ཏེ་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་2001ཅན་མའི་ནང་གློག་བརྙན་དང་མཉེན་ཆས་རྩོམ་རིག་གི་ལཱ་དང་རི་མོ་དེ་བཟུམ་སྦེ་གཞན་མི་བཟོ་བཀོད་ཀྱི་བདག་དབང་ཚུ་ཁོང་བཟོ་མི་ཚུ་ལུ་ར་ཡོདཔ་ཨིན་མས། དེ་གིས་སྦེ་མི་ངོམ་ཚུ་ལུ་ཁོང་ར་གིས་བཟོ་མི་ལཱ་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་ག་དེ་སྦེ་བཀྲམ་ནི་ཨིན་ན་དེ་བཟུམ་སྦེ་མ་དངུལ་དང་འབྲེལ་བའི་ཚོང་འབྲེལ་ག་དེ་སྦེ་འཐབ་ནི་ཨིན་ན་དབང་ཚད་ཡོདཔ་ཨིན་མས། ད་རུང་འདྲ་བཤུས་དབང་ཆ་གི་བཅའ་ཁྲིམས་དང་འཁྲིལ་བ་ཅིན་ག་དེམ་ཅིག་སྦེ་དེ་ཚུ་ཤེས་ཅི་མཐོང་ཅི་ར་དང་མ་ཤེསཔ་མ་མཐོང་པར་དེ་བཟུམ་སྦེ་ཚོང་འབྲེལ་གྱི་དོན་ལས་འདྲ་བཤུས་རྐྱབ་པ་ཅིན་དེ་ལུ་བཙོན་ཁྲིམས་ལོ་1དང་ཡང་ཅིན་ཉེས་བྱ་དངུལ་ཀྲམ་ས་ཡ་1ཕོག་ནི་ཨིནམ་མ་ཚད་བཙོན་ཁྲིམས་དང་ཉེས་བྱ་གཉིས་ཆ་ར་ཕོག་ནི་ཨིནམ་སྦེ་བཀོད་དེ་འདུག། ཏེ་སྤྱི་ལོ་2021ལས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁྲིམས་ལུགས་དང་མ་འཁྲིལ་བར་འདྲ་བཤུས་དབང་ཆ་དང་འབྲེལ་བའི་རྩོད་གཞི་ཁག་ལྔ་ཐོ་བཀོད་འབད་ནུག། ཨིན་རུང་མཉེན་ཆས་བཟོ་མི་ཚུ་གིས་སླབ་མིའི་ནང་རྒྱལ་ཁབ་ནང་མི་མང་ཤོས་ཅིག་གིས་ར་མཉེན་ཆས་འདྲ་བཤུས་རྐྱབ་ནི་དང་ཕར་ཚུར་བཀྲམ་ནི་དེ་ཁྲིམས་འགལ་ཨིནམ་སྦེ་མི་ཤེས་པས་ཟེར་ཨིན་མས། ད་རུང་མཉེན་ཆས་བཟོ་མི་ཚུ་གིས་ད་རེས་ནངས་པ་མཉེན་ཆས་ཚུ་ཡོངས་འབྲེལ་དང་རྒྱང་མཐོང་ནང་ལུ་དར་ཁྱབ་སོང་སྟེ་ཡོད་མི་ཞབས་ཁྲའི་ལས་རིམ་དང་ཀ་ར་ཨོ་ཀེ་དེ་ལས་རེ་ཌིའོ་ལས་སྡེ་ཚུ་ནང་ལས་ཕར་གནང་བ་མེད་པར་ལག་ལེན་འཐབ་མི་དེ་ཚ་གྱང་ཡོདཔ་སྦེ་བཤད་ཅི། ཞབས་ཁྲ་འཐེན་ནི་གི་དོན་ལུ་ནཱ་ལས་ཕར་ཊེཀ་འདི་ང་བཅས་མཉེན་ཆས་འདི་ལག་ལེན་འཐབ་ས་མཐོང་ཅི་ཟེར། ཏེ་ཨ་ནི་འདི་གཞན་འདི་རྒྱལ་ཁབ་གཞན་མི་ནང་འབད་བ་ཅིན་མཉེན་ཆས་འདི་ལག་ལེན་འཐབ་མི་དང་ཏེ་ཏི་རུ་སྤྲོད་ཨ་ནི་སྦེ་ཨིན་མས། ཏེ་ང་བཅས་ནཱ་འདི་བཟུམ་ཅིག་སྦེ་འབད་མ་ཚུགས་ཏེ་འབད་ས་ཅིག་རུང་ཞབས་ཁྲ་མཉེན་ཆས་བཟོ་མི་འདི་དེ་ལས་ཞབས་ཁྲ་གི་སྦྱིན་བདག་འདི་ལུ་གནང་བ་བྱིན་ཚུགས་པ་ཅིན་དེ་བཟུམ་ཐོག་ལུ་ཨིན་དེ་འབད་ས་ཅིག་རུང་གནང་བ་དེ་གི་ལེན་ནི་འབད་བ་ཅིན་ཏེ་ཞབས་ཁྲ་འདི་ཚུ་ཁོང་གིས་ག་དགའཝ་འབད་ནི་དེ་ལག་ལེན་འཐབ་ཚུགས་ཐོག་ཅིག་ཚུགས། འདྲ་བཤུས་དབང་ཆ་ཟེར་ད་མ་པ་ཀོ་པི་རའིཊ་གི་ཐད་ཁར་ལུ་འབད་དེ་འབད་བ་ཅིན་མ་ཤེས་མི་བཟོ་རུང་མ་ཤེས་མི་འདི་གཅིག་ཁ་ཐུག་བཞག་སྨོ་ལགས། ཤེས་མི་ཡོད་པ་ལགས། ཏེ་ཨ་ནི་ཤེས་མི་འདི་ཚུ་གིས་ད་ཤེསཔ་ད་ལུ་ཁོང་གིས་ཤེས་མི་གི་ཡོན་ཏན་འདི་ཕར་སྤེལ་ནི་མེན་པར་ལ་ལུ་ཅིག་གིས་ཁོང་ར་ལུ་ད་ཁོང་ར་ལུ་ཕན་ཐོགས་སྦེ་སྨོ་ལགས། ང་བཅས་ཀྱིས་ད་ང་གིས་སླབ་སྟེ་འབད་བ་ཅིན་ཚུལ་མིན་གྱི་ཐད་ཁར་ལས་སྦེ་ཨ་ནི་ལས་སྦེ་ཏེ་ཁོང་ར་གི་འདི་ཀོ་པི་རའིཊ་ལོ་འདི་གཞན་མི་གིས་མི་ཤེས་པས་ཟེར་མནོ་སྦེ་ཁོང་ར་གིས་འདི་བཟུམ་འབད་མི་གི་ལེ་ཤ། ང་བཅས་ཨམ་ཅིག་དཀའཝ་སྤྱད་དེ་འདི་ནང་ལུ་དུས་ཚོད་བཏོན་ཏེ་གིས་སྦེ་ལཱ་འབད་འབདཝ་གི་ང་བཅས་ར་གི་ཤུགས་རྒྱག་ཅི་མས་པ་ལགས། ཏེ་ཨ་ནི་ནང་ལུ་མི་ཚུ་གིས་འཇམ་ཏོང་ཏོ་སྦེ་འདྲ་བཤུས་རྐྱབ་སྟེ་གིས་འབདཝ་ད་འདི་ཨ་ཙི་ཅིག་སེམས་མི་དགའ་ཡི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ནཱ་རྒྱལ་ཁབ་ལུ་ཡང་ང་བཅས་ར་གི་Intellectual Property Officers ཚུ་གིས་ཏེ་ཨ་ནི་ནུག་མས་པ་ལགས། ཏེ་awareness program འདི་ལགས། ཏེ་འདི་ལྟ་བུ་ར་མ་འདྲཝ་མ་འདྲཝ་སྦེ་ལགས་ང་བཅས་ལུ་ན་གཞོན་ཚུ་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འདི་སྤེལ་སྤེལ་ས་ར་འབད་དགོཔ་འདི་གལ་ཆེ་ཟེར་མནོཝ་མས་ལགས་ང་གིས་འདི། ཏེ་འདྲ་བཤུས་དབང་ཆ་གི་ཁྲིམས་ལུགས་ལས་འགལ་མི་དེ་གིས་གསར་སྐྲུན་འབད་མི་ལས་སྡེ་ཚུ་ཡར་དྲག་བཏང་ནི་ནང་ཐོ་ཕོག་དོ་ཡོདཔ་ཨིན་མས། Songs being used without the permission of the song owners. Then གློག་བརྙན་ཚུ་ཁྲིམས་ལུགས་དང་མ་འཁྲིལ་བར་མི་སྡེའི་བརྡ་བརྒྱུད་ཊེ་ལི་གརམ་དང་ཝི་ཅེཊ་ཚུ་ནང་ལས་བཀྲམ་མས། དེ་ལས་གློག་བརྙན་ཚུ་སྒེར་གྱི་བརྒྱུད་ལམ་ཚུ་ནང་ལས་ཕར་ཕབ་ལེན་འབད་མི་དང་བཙུགས་མི་ཐོནམ་མས། འདི་ཚུ་འདྲ་བཤུས་དབང་ཆ་གི་ཁྲིམས་ལུགས་ལས་འགལཝ་ཨིན། ད་རུང་དེ་བཟུམ་གྱི་འདྲ་བཤུས་རྐྱབ་མི་དེ་གིས་གསར་སྐྲུན་ལས་སྡེ་ཚུ་ཡར་དྲག་བཏང་ནི་ནང་ཐོ་ཕོགཔ་མས། དེ་བཟུམ་སྦེ་ཁོང་རིག་རྩལ་གསརཔ་བཏོན་ཏེ་ལཱ་འབད་མི་ཚུ་ལཱ་ཧེང་སྐལ་འབད་ནི་ནང་བློ་སྟོབས་ཉམསམ་མས། So ultimately it hinders and destroys the progressive growth of the creative industry in the country ལགས། དེ་ལས་མུ་བིས་འདུག་སྨོ་ལགས། ཨ་ནཱ་ལུ་ག་གིས་ཨ་ནི་ཞབས་ཁྲ་འདི་ཡུཛ་འབདཝ་ཅིག་འདི་དང་བསྟུན་བསྟུནམ་གྱི་འཐུས་ཅིག་ཐོབ་པས་ལགས། འཐུས་ཐོབ་དགོ་པས་མས་ལགས། ཁྲིམས་ལུགས་དང་བསྟུན་ཏེ་འབད་བ་ཅིན། ཨ་ནི་ཐོབ་ད་ལུ་དེ་ལས་རོགས་བརྩམ་མི་འདི་ཧེང་སྐལ་སེམས་དགའ། དེ་ལས་ལྷགཔ་སྦེ་ད་རུང་ཝའི་ཨ་ནི་མི་གིས་གནམ་མེད་ས་མེད་དགའ་ཡི། ད་དེ་ལས་དྲགཔ་ཅིག་བཟོ་དགོ་ཟེར་སླབ། ཁོང་ལུ་ད་ཨ་ནི་མོ་ཊི་ཝེ་ཤཱན་ཅིག་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་མཇུག་མཐའ་མཇུག་ལུ་ག་ར་ལུ་ཕན་ཐོགས་སོ་ནུག་མས་ལགས། ཏེ་འབྲུག་རྒྱང་བསྒྲགས་ཀྱི་ཞབས་ཁྲའི་སྤྲོ་སྟོན་གྱི་ལས་རིམ་འགོ་འདྲེན་འཐབ་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་གིས་སླབ་མིའི་ནང་རྒྱལ་ཁབ་ནང་འདྲ་བཤུས་དབང་ཆ་གི་ལམ་ལུགས་འདི་དེ་ཅིག་ར་སྒྲིང་སྒྲིང་མིན་འདུག་ཟེར་ཨིན་མས། ཨིན་རུང་ཁོང་གི་ཧོངས་ལས་མཉེན་ཆས་ཚུ་ལག་ལེན་མ་འཐབ་པའི་ཧེ་མ་མཉེན་ཆས་ཇོ་བདག་ངོ་མ་འདི་འཚོལ་ཏེ་དེ་དང་གཅིག་ཁར་འབྲེལ་བ་འཐབ་སྟེ་གནང་བ་ལེན་ནི་གི་དཔའ་བཅམ་འདུག་ཟེར་བཤད་ཅི། དེ་དང་གཅིག་ཁར་མི་ལ་ལུ་ཅིག་གིས་མཉེན་ཆས་ཚུ་ཁྲོམ་ཁར་ལེགས་འཇམ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཨིན་མས། ཏེ་གློག་རིག་རྒྱུ་དངོས་ལས་ཁུངས་དང་འཁྲིལཝ་ད་འདྲ་བཤུས་དབང་ཆའི་ཁྲིམས་ལུགས་ལག་ལེན་འཐབ་ནི་གི་འགན་ཁུར་འདི་ཇོ་བདག་ཚུ་ལུ་ཕོག་ཟེར་ཨིན་མས། འདི་ལགས། ད་རང་གིས་གལ་སྲིད་ག་དེམ་ཅིག་སྦེ་རང་གི་ལག་ཤེས་འདི་ཀོ་པི་རའིཊ་ཝརཀ་འདི་ཨར་ཀེན་ཤོར་སོང་པ་ཅིན་རོགས་ཀྱིས་གནང་བ་མེད་པར་ལག་ལེན་འཐབ་པ་ཅིན་ཏེ་འགན་ཁུར་འདི་ཧྲིལ་བུམ་སྦེ་ག་ལུ་ཕོག་དགོ་ཟེར་བ་ཅིན་ད་བརྩམ་པ་པོ་ཇོ་བདག་འདི་ལུ་ར་ཕོག་ཟེར་ཞུ་ནི་སྦེ་ལགས། ད་ཇོ་བདག་འདི་གི་འགོ་འདྲེན་ཐོག་དེ་ལས་ཨ་ནི་ཨར་ཝརཀ་རྐུ་མི་འདི་ཚུ་ཡང་ལགས། གནང་བ་མེད་པར་ལག་ལེན་འཐབ་མི་འདི་ཚུ་འཚོལ་ཞིནམ་ལས་ཏེ་ཁོང་གིས་ཏེ་ང་བཅས་ར་ཁྲིམས་ལུགས་ཚུ་བཅའ་ཁྲིམས་འདི་ལག་ལེན་འཐབ་སྟེ་གིས་ཏེ་ཁྲིམས་ལུགས་ཚུ་ལག་ལེན་འཐབ་སྟེ་གིས་ཏེ་ཁྲིམས་ཁང་ནང་བཀལ་ནི་ཨིན་རུང་ཏེ་ག་ར་ཏེ་དབང་ཚད་འགན་ཁུར་འདི་ཏེ་བརྩམ་པ་པོ་དང་ཇོ་བདག་འདི་གིས་འབག་དགོ་པས་ཟེར་ཞུ་ནི་སྦེ་ལགས། ཏེ་སྤྱི་ལོ་2012ལས་ད་ལྟོ་ཚུན་གསར་སྐྲུན་འབད་འབདཝ་གི་ལཱ་200ལྷགཔ་ཅིག་གློག་རིག་རྒྱུ་དངོས་ལས་ཁུངས་ཀྱི་འདྲ་བཤུས་དབང་ཆ་སྡེ་ཚན་ནང་ལུ་ཐོ་བཀོད་འབད་ནུག། དེ་དང་གཅིག་ཁར་མཉེན་ཆས་བཟོ་མི་དང་སྒྱུ་རྩལ་མཁནམ་དེ་ལས་མི་མང་ལུ་འདྲ་བཤུས་དབང་ཆ་དང་འབྲེལ་བའི་གོ་བརྡའི་ལས་རིམ་ཚུ་ཧེང་སྐལ་ར་འབད་ནི་ཨིན་མས། མཉེན་ཆས་བཟོ་མི་ནང་ལཱ་འབད་མི་ཚུ་ལུ་འདྲ་བཤུས་དབང་ཆ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་འབད་རུང་ཁོང་གིས་མཉེན་ཆས་ཚུ་འདྲ་བཤུས་རྐྱབ་ནི་ལས་ཉེན་སྲུང་ཡོདཔ་སྦེ་བཞག་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་མི་ཚུ་ལུ་གོ་བརྡ་ལེགས་ཤོམ་སྦེ་སྤྲོད་མི་དང་ཁྲིམས་ལུགས་བསྟར་སྤྱོད་འབད་མི་དེ་གིས་རྒྱལ་ཁབ་ནང་མཉེན་ཆས་དང་འབྲེལ་བའི་ལཱ་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ནུབ་ཀྱི་ཏེ་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ད་ལས་ཕར་དུས་ཡུན་ཆུ་ཚོད་48ཀྱི་ནང་འཁོད་ཤར་དང་ལྷོ་ཏེ་དེ་ལས་ནུབ་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དྲུག་པའི་22ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་དང་ཏེ་དྲོ་པ་ཆུ་ཚོད་7དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་23ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་ལྷ་བའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་ཏེ་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་དང་གློག་རིག་ཡིག་བྲིས་མཁོ་ཆས་དེ་ལས་ནང་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23ཉིན་མ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་102ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་ དྲང་སྤྱོད་བརྟག་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་སྡུད་གཞི་མཛོད་ཅིག་སྦེ་གཞི་བཙུགས་འབད་ཡོད་པའི་འགན་ཁུར་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། དྲང་སྤྱོད་བརྟག་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། དྲང་སྤྱོད་བརྟག་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་དྲང་སྤྱོད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེའི་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། དྲང་སྤྱོད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་དྲང་སྤྱོད་བརྟག་ཞིབ་སྙན་ཞུ་འདི་དྲང་སྤྱོད་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་དྲང་སྤྱོད་བརྟག་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས། བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས། དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་དོན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་དྲང་སྤྱོད་བརྟག་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི། དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་དྲང་སྤྱོད་བརྟག་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་སྤྱོད་བརྟག་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་བསྒྱུར་བཟོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་སྤྱོད་བརྟག་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་སྤྱོད་བརྟག་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་སྤྱོད་བརྟག་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་བརྟག་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་བརྟག་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་བརྟག་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་སྤྱོད་བརྟག་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་ སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཆམ་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་བཅད་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀ་འདི་ད་རུང་ད་སྤྱ་ཀ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་ནང་ལས་ག་ཅི་སྨོ་ཟེར་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་རེ་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར་ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལི་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939་གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། ལྕགས་ཁ་ཟས་ཀྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོག་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། ལྕགས་ཁ་ཟས་ཀྱི་མདོག་ཅན་ཟེར་མི་འདི་ཆུ་སྦེ་སྡོད་དགོ་མི་ཅིག་ཨིན་མས། ལྕགས་ཁ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30་དང་40་གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོང་མི། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18་དང་19་གི་བར་ན་འོང་མི། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17་ལས་30་གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40་དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོང་མི། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱག་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཀ་ཚུ་གིས་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོང་མི། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་དཀར་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲ་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱ་ཡི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱ་ཡི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གིས་རང་བཞིན་ཞི་བའི་ཐོག་ལས་ཁུ་སིམ་སི་སྦེ་སྡོད་ནི་མ་གཏོགས་དོན་མེད་འུར་བརྗོད་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་དཀར་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་དཀར་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་དཀར་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་དཀར་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་རོགས་གནོདཔ་འདི་ང་བཅས་ལུ་བཀལ་ནི་མེད། ད་རོགས་སེམས་ཅན་ད་རོགས་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རོགས་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་ལུ་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་བ་ཅིན་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་དཀར་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་བཟའ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་ཟ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་ཟ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་ཟ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་ཟ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེཀ་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་ཟ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་ཟ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་ཟ་དོ་ཡོདཔ་ལས་ཁོང་གིས་མ་ཟ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱའི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་ཀ་གི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་ཀ་ཚུ་སྣུམ་འཁོར་ལམ་གྱི་ཟུར་ཁར་ཉམས་དགའ་ཏོག་ཏོ་སྦེ་འཁྱམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་ ལྕགས་དཀར་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྤྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། ལྕགས་དཀར་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་དུ་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱའི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུབ་ཡི་སྤུབ་ས་ར་སྡོད་ས་མཐོངམ་མ་ཚད་རྒྱ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབོ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནང་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབག་པར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་ལྕགས་ཁ་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲིང་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་གཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁ་ལུ་དགོ་པའི་རྫས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་གོ་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་ཀ་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་ཡུལ་བལྟ་ས་ར་སྡོད་ནི་འདུག། སྤྱ་ཀ་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་ཀ་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་ཀ་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམས་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱི་ཏེ་སྤྱ་ཀ་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་བྱང་ཆ་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཨ་ནི་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྒྲིང་ནི་དང་དེ་ལས་གར་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གིས་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་ཀ་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་ཀ་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛད་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མི་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱི་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་ཀ་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ཁོ་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གི་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱི་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ ཏེ་ཨ་ནི་དངོས་པོ་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱིས་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་ཁྲོམ་སྡེའི་ཧོངས་ལས་བདག་མེད་སྦེ་བཞག་པའི་རྟ་ནོར་སེམས་ཅན་ཚུ་དཀའ་ངལ་སེལ་ཐབས་ལུ་ག་དེ་སྦེ་རྩ་འགེངས་རུང་སེལ་ཚུགས་པར་ལཱ་ཁག་བཏང་ཡོདཔ་ལས་ད་ལས་ཕར་ཁྲོམ་སྡེ་གིས་བདག་མེད་སྦེ་བཞག་པའི་སེམས་ཅན་ཚུ་སྤྱི་ལོ་2022སྤྱི་ཟླ་8པའི་སྤྱི་ཚེས་8ལུ་ཚོགས་ཡོད་པའི་རྫོང་ཁག་ཚོགས་སྡེའི་གྲོས་ཆོད་དང་བསྟུན་འཛིན་བཟུང་འབད་འོང་ཟེར་ཨིན་མས། ཏེ་འཛིན་བཟུང་འབད་ཡོད་མི་སེམས་ཅན་ཚུ་རྩིས་སྤྲོད་དེ་ལོག་འབག་འགྱོ་དགོཔ་མ་ཚད་ཞག་གསུམ་གྱི་ནང་འཁོད་འབག་མ་འགྱོ་བ་ཅིན་མི་མང་གོང་ཚད་འགྲན་བསྡུར་ཐོག་བཙོང་ནི་ཟེར་ཨིན་མས། དེ་འབདཝ་ལས་སྤུ་ན་ཁ་རྫོང་ཁག་འདི་གཙང་སྦྲ་དང་ལྡན་པའི་སྒོ་ལས་མཛེས་ཏོག་ཏོ་སྦེ་བཞག་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨའེ། ངེའི་ཅི་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་མཆོག་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་མཆོད། ཐུགས་བརྩེ་དྲི་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོ་ཡི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་ཐང་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་ཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་གཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉིན་ཟླ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་ས་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་དྲན་རྟེན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་དྲན་རྟེན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་རྒྱལ་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་སྦྱོང་བརྡར་བྱིནམ་ད་འདྲཝ་སྦེ་ཏེ་ནང་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གིས་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་གིས་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་དྲན་རྟེན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནང་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་དྲན་རྟེན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་འདི་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱི་ཡི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་ལྷན་ཁག་གིས་སྣུམ་འཁོར་ནང་འདྲེན་བཀག་དམ་གྱི་ཏེ་ཐད་ལུ་མགྱོགས་པ་ར་ལྷན་རྒྱས་གཞུང་ཚོགས་ལུ་གྲོས་འདེབས་ཅིག་ཕུལ་ཞིནམ་ལས་ཐག་བཅད་འོང་ཟེར་ཨིན་པས། སྙན་ཆ་བཟོ་མི་ཚུ་གིས་སླབ་མི་ནང་མི་མང་ཤོས་ཅིག་གིས་ར་སྙན་ཆ་འདྲ་བཤུས་རྐྱབ་ནི་དང་ཏེ་ཕར་ཚུར་བཀྲམ་ནི་འདི་ཁྲིམས་འགལ་ཨིནམ་མི་ཤེས་པས་ཟེར་ཨིན་པས། ད་གནས་ཚུལ་ཁ་གསལ། འབྲུག་གི་འདྲ་བཤུས་དབང་ཆ་གི་བཅའ་ཁྲིམས་འདི་གིས་རྒྱལ་ཁབ་ནང་ལུ་ཏེ་སྙན་ཆ་གི་ལཱ་འབད་མི་ཚུ་ལུ་ཁོང་གིས་བཟོ་མི་སྙན་ཆ་ཚུ་ཕར་ཚུར་བཀྲམ་ནི་ལས་བཀག་ཚུགས་ནི་ཨིན་པའི་ཁར་ལུ་ཏེ་ཁོང་གི་ལཱ་ལུ་བརྟེན་པའི་འོང་འབབ་བཟོ་ཚུགས་ནི་ཨིནམ་ལས་ཏེ་དེ་གིས་སྙན་ཆའི་ལས་སྡེ་ཚུ་ཡུན་བརྟན་སྦེ་གནས་ཚུགས་པའི་རེ་བ་བསྐྱེདཔ་ཨིན་པས། ཨིན་རུང་ཏེ་མི་ཚུ་ལུ་ཁྲིམས་ལུགས་འདི་གི་སྐོར་ལས་གོ་བརྡ་མེད་མི་ལུ་བརྟེན་མི་ཚུ་གིས་ཏེ་སྙན་ཆ་བཟོ་མི་ལས་གནང་བ་མེད་པར་སྤྲོ་སྟོན་གྱི་ལས་རིམ་དང་ཀེ་རོ་ཀི་ཏེ་དེ་ལས་རྒྱང་བསྒྲགས་རེ་ཌིའོ་གི་ཏེ་ལས་སྡེ་ཚུ་ནང་ལས་ཕར་ལག་ལེན་འཐབ་སྟེ་ར་འདུག། ཏེ་དེ་འབདཝ་ལས་མི་ཚུ་ལུ་ཁྲིམས་ལུགས་འདི་གི་སྐོར་ལས་ཏེ་གོ་བརྡ་མང་སུ་སྤྲོད་ནི་དང་ཏེ་སྙན་ཆ་བཟོ་མི་ཚུ་གི་དབང་ཆ་ལུ་གུས་ཞབས་བསྐྱེད་དགོཔ་ཡོདཔ་ཨིན་མས། མི་ཚུ་གིས་སྙན་ཆ་དང་རི་མོ་དེ་ལས་བཟོ་བཀོད་དང་རྩོམ་རིག་གི་རིགས་ཚུ་ཁོང་སྙན་ཆ་བཟོ་མི་དང་རི་མོ་དང་བཟོ་བཀོད་དེ་ལས་རྩོམ་རིག་འབྲི་མི་ཚུ་ལས་གནང་བ་མེད་པར་འདྲ་བཤུས་རྐྱབ་དོ་ཡོདཔ་ཨིན་མས། ཨིན་རུང་འདྲ་བཤུས་དབང་ཆའི་བཅའ་ཁྲིམས་དང་འཁྲིལ་བ་ཅིན་དེ་སྦེ་འདྲ་བཤུས་རྐྱབ་མི་དེ་ཁྲིམས་འགལ་ཨིནམ་སྦེ་བཀོད་དེ་ཡོདཔ་ཨིན་མས། ཏེ་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་2001ཅན་མའི་ནང་གློག་བརྙན་དང་སྙན་ཆ་རྩོམ་རིག་གི་ལཱ་དང་རི་མོ་དེ་བཟུམ་སྦེ་གཞན་མི་བཟོ་བཀོད་ཀྱི་བདག་དབང་ཚུ་ཁོང་བཟོ་མི་ཚུ་ལུ་ར་ཡོདཔ་ཨིན་མས། དེ་གིས་སྦེ་མི་ངོམ་ཚུ་ལུ་ཁོང་ར་གིས་བཟོ་མི་ལཱ་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་ག་དེ་སྦེ་བཀྲམ་ནི་ཨིན་ན་དེ་བཟུམ་སྦེ་མ་དངུལ་དང་འབྲེལ་བའི་ཚོང་འབྲེལ་ག་དེ་སྦེ་འཐབ་ནི་ཨིན་ན་དབང་ཚད་ཡོདཔ་ཨིན་མས། ད་རུང་འདྲ་བཤུས་དབང་ཆ་གི་བཅའ་ཁྲིམས་དང་འཁྲིལ་བ་ཅིན་ག་དེམ་ཅིག་སྦེ་དེ་ཚུ་ཤེས་ཅི་མཐོང་ཅི་ར་དང་མ་ཤེསཔ་མ་མཐོང་པར་དེ་བཟུམ་སྦེ་ཚོང་འབྲེལ་གྱི་དོན་ལས་འདྲ་བཤུས་རྐྱབ་པ་ཅིན་དེ་ལུ་བཙོན་ཁྲིམས་ལོ་1དང་ཡང་ཅིན་ཉེས་བྱ་དངུལ་ཀྲམ་ས་ཡ་1ཕོག་ནི་ཨིནམ་མ་ཚད་བཙོན་ཁྲིམས་དང་ཉེས་བྱ་གཉིས་ཆ་ར་ཕོག་ནི་ཨིནམ་སྦེ་བཀོད་དེ་འདུག། ཏེ་སྤྱི་ལོ་2021ལས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁྲིམས་ལུགས་དང་མ་འཁྲིལ་བར་འདྲ་བཤུས་དབང་ཆ་དང་འབྲེལ་བའི་རྩོད་གཞི་ཁག་ལྔ་ཐོ་བཀོད་འབད་ནུག། ཨིན་རུང་སྙན་ཆ་བཟོ་མི་ཚུ་གིས་སླབ་མིའི་ནང་རྒྱལ་ཁབ་ནང་མི་མང་ཤོས་ཅིག་གིས་ར་སྙན་ཆ་འདྲ་བཤུས་རྐྱབ་ནི་དང་ཕར་ཚུར་བཀྲམ་ནི་འདི་ཁྲིམས་འགལ་ཨིནམ་སྦེ་མི་ཤེས་པས་ཟེར་ཨིན་མས། ད་རུང་སྙན་ཆ་བཟོ་མི་ཚུ་གིས་ད་རེས་ནངས་པ་སྙན་ཆ་ཚུ་ཡོངས་འབྲེལ་དང་རྒྱང་མཐོང་ནང་ལུ་དར་ཁྱབ་སོང་སྟེ་ཡོད་མི་ཞབས་ཁྲའི་ལས་རིམ་དང་ཀ་ར་ཨོ་ཀི་དེ་ལས་རེ་ཌིའོ་ལས་སྡེ་ཚུ་ནང་ལས་ཕར་གནང་བ་མེད་པར་ལག་ལེན་འཐབ་མི་འདི་ཚ་གྱང་ཡོདཔ་སྦེ་བཤད་ཅི། ཞབས་ཁྲ་འཐེན་ནི་གི་དོན་ལུ་ནཱ་ལས་ཕར་ཊེཀ་འདི་སྙན་ཆ་འདི་ལག་ལེན་འཐབ་ས་མཐོང་ཅི་ཟེར་ཞུ་ནི། ཏེ་ཨ་ནི་འདི་གཞན་འདི་རྒྱལ་ཁབ་གཞན་མི་ནང་འབད་བ་ཅིན་སྙན་ཆ་འདི་ལག་ལེན་འཐབ་མི་དང་ཏེ་ཏི་རུ་སྤྲོད་ཨ་ནི་སྦེ་ཨིན་མས། ཏེ་ང་བཅས་ནང་འདི་བཟུམ་ཅིག་སྦེ་འབད་མ་ཚུགས་ཏེ་འབད་ས་ཅིག་རུང་ཞབས་ཁྲ་སྙན་ཆ་བཟོ་མི་འདི་དེ་ལས་ཞབས་ཁྲ་གི་སྦྱིན་བདག་འདི་ལུ་གནང་བ་ཅིག་ལེན་ཚུགས་པ་ཅིན་དེ་བཟུམ་ཐོབ་པ་ཞུ་ནི། ཨིན་དེ་འབད་ས་ཅིག་རུང་གནང་བ་དེ་སྦེ་ལེན་ནི་མ་གཞི་ཏེ་ཞབས་ཁྲ་འདི་ཚུ་ཁོང་གིས་ག་དགའཝ་འབད་ནི་དེ་ལག་ལེན་འཐབ་ས་མཐོང་ཅི་ཟེར་ཞུ་ནི། འདྲ་བཤུས་དབང་ཆ་ཟེརཝ་ད་མ་པ་ཀོ་པི་རའིཊ་གི་ཐད་ཁར་ལུ་འབད་དེ་འབད་བ་ཅིན་མ་ཤེས་མི་བཟོ་རུང་མ་ཤེས་མི་འདི་གཅིག་ཁ་ཐུག་བཞག་སྨོ་ལགས། ཤེས་མི་ཡོད་པ་ལགས། ཏེ་ཨ་ནི་ཤེས་མི་འདི་ཚུ་གིས་ད་ཤེསཔ་ད་ལུ་ཁོང་གིས་ཤེས་མི་གི་ཡོན་ཏན་འདི་ཕར་སྤེལ་ནི་མེན་པར་ལ་ལུ་ཅིག་གིས་ཁོང་ར་ལུ་ད་ཁོང་ར་ལུ་ཕན་ཐོགས་སྦེ་སྨོ་ལགས། ང་བཅས་ཀྱིས་ད་ང་གིས་སླབ་སྟེ་འབད་བ་ཅིན་ཚུལ་མིན་གྱི་ཐད་ཁར་ལས་སྦེ་ཨ་ནི་ལས་སྦེ་ཏེ་ཁོང་ར་གི་འདི་ཀོ་པི་རའིཊ་ལོ་འདི་གཞན་མི་གིས་མི་ཤེས་པས་ཟེར་མནོ་སྦེ་ཁོང་ར་གིས་འདི་བཟུམ་འབད་མི་ཡང་ལེ་ཤ། ང་བཅས་ཨ་ཙི་དཀའཝ་སྤྱད་དེ་འདི་ནང་ལུ་དུས་ཚོད་བཏོན་ཏེ་གིས་སྦེ་ལཱ་འབད་འབདཝ་གི་ང་བཅས་ར་གི་ཤུགས་རྒྱག་ཅི་མས་པ་ལགས། ཏེ་ཨ་ནི་ནང་ལུ་མི་ཚུ་གིས་འཇམ་ཏོང་ཏོ་སྦེ་ཏེ་འདྲ་བཤུས་རྐྱབ་སྟེ་གིས་འབདཝ་ད་ཏེ་ཨ་ཙི་ཅིག་སེམས་མི་དགའ་ཡི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ནཱ་རྒྱལ་ཁབ་ལུ་ཡང་ང་བཅས་ར་གི་Intellectual Property Officers ཚུ་གིས་ཏེ་ནི་ནུབ་མེད་པ་ལགས། ཏེ་awareness program འདི་ལགས། ཏེ་ལྟ་བུ་ར་མ་འདྲཝ་མ་འདྲཝ་སྦེ་ལགས་ང་བཅས་ཀྱི་ན་གཞོན་ཚུ་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འདི་སྤེལ་སྤེལ་ས་ར་འབད་དགོཔ་འདི་གལ་ཆེ་ཟེར་མནོཝ་མས་ལགས་ང་གིས་ཏེ། ཏེ་འདྲ་བཤུས་དབང་ཆ་གི་ཁྲིམས་ལུགས་ལས་འགལ་མི་དེ་གིས་གསར་སྐྲུན་འབད་མི་ལས་སྡེ་ཚུ་ཡར་དྲག་བཏང་ནི་ནང་ཐོ་ཕོག་དོ་ཡོདཔ་ཨིན་མས། Songs being used without the permission of the song owners. གློག་བརྙན་ཚུ་ཁྲིམས་ལུགས་དང་མ་འཁྲིལ་བར་མི་སྡེའི་བརྡ་བརྒྱུད་ཊེ་ལི་གརམ་དང་ཝི་ཅེཊ་ཚུ་ནང་ལས་བཀྲམ་མས། དེ་ལས་གློག་བརྙན་ཚུ་སྒེར་གྱི་བརྒྱུད་ལམ་ཚུ་ནང་ལས་ཕར་ཕབ་ལེན་འབད་མི་དང་བཙུགས་མི་ཐོནམ་མས། དེ་ཚུ་འདྲ་བཤུས་དབང་ཆ་གི་ཁྲིམས་ལུགས་ལས་འགལཝ་ཨིན། ད་རུང་དེ་བཟུམ་གྱི་འདྲ་བཤུས་རྐྱབ་མི་དེ་གིས་གསར་སྐྲུན་ལས་སྡེ་ཚུ་ཡར་དྲག་བཏང་ནི་ནང་ཐོ་ཕོགཔ་མས། དེ་བཟུམ་སྦེ་ཁོང་རིག་རྩལ་གསརཔ་བཏོན་ཏེ་ལཱ་འབད་མི་ཚུ་ལཱ་ཧེང་སྐལ་འབད་ནི་ནང་བློ་སྟོབས་ཉམསམ་མས། So ultimately, it hinders and destroys the progressive growth of the creative industry in the country ལགས། དེ་ལས་མུ་བིས་འདུག་སྨོ་ལགས། ཨ་ནཱ་ལུ་ག་གིས་ཨ་ནི་ཞབས་ཁྲ་འདི་ཡུཛ་འབདཝ་ཅིག་འདི་དང་བསྟུན་བསྟུན་གྱི་འཐུས་ཅིག་ཐོབ་པས་ལགས། འཐུས་ཐོབ་དགོཔ་སྦེ་མས་ལགས། ཁྲིམས་ལུགས་དང་བསྟུན་ཏེ་འབད་བ་ཅིན། ཨ་ནི་ཐོབ་ད་ལུ་དེ་ལས་རོགས་བརྩམ་མི་འདི་ཧེང་སྐལ་སེམས་དགའ། དེ་ལས་ལྷགཔ་སྦེ་ད་རུང་ཝའི་ཨ་ནི་མི་གིས་གནམ་མེད་ས་མེད་དགའ་ཡི། ད་དེ་ལས་དྲགཔ་ཅིག་བཟོ་དགོ་ཟེར་སླབ། ཁོང་ལུ་ད་ཨ་ནི་མོ་ཊི་ཝེ་ཤཱན་ཅིག་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་མཇུག་མཐའ་མཇུག་ལུ་ག་ར་ལུ་ཕན་ཐོགས་སོ་ནུག་མས་ལགས། ཏེ་འབྲུག་རྒྱང་བསྒྲགས་ཀྱི་ཞབས་ཁྲའི་སྤྲོ་སྟོན་གྱི་ལས་རིམ་འགོ་འདྲེན་འཐབ་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་གིས་སླབ་མིའི་ནང་རྒྱལ་ཁབ་ནང་འདྲ་བཤུས་དབང་ཆ་གི་ལམ་ལུགས་འདི་དེ་ཅིག་ར་སྒྲིང་སྒྲི་མིན་འདུག་ཟེར་ཨིན་མས། ཨིན་རུང་ཁོང་གི་ཧོངས་ལས་མཉེན་ཆས་ཚུ་ལག་ལེན་མ་འཐབ་པའི་ཧེ་མ་མཉེན་ཆས་ཇོ་བདག་ངོ་མ་འདི་འཚོལ་ཏེ་དེ་དང་གཅིག་ཁར་འབྲེལ་བ་འཐབ་སྟེ་གནང་བ་ལེན་ནི་གི་དཔའ་བཅམ་འདུག་ཟེར་བཤད་ཅི། དེ་དང་གཅིག་ཁར་མི་ལ་ལུ་ཅིག་གིས་མཉེན་ཆས་ཚུ་ཁྲོམ་ཁ་ལས་འཇམ་ཏོང་ཏོ་སྦེ་ཐོབ་ཚུགས་པས་ཟེར་ཨིན་མས། ཏེ་གློག་རིག་རྒྱུ་དངོས་ལས་ཁུངས་དང་འཁྲིལཝ་ད་འདྲ་བཤུས་དབང་ཆའི་ཁྲིམས་ལུགས་ལག་ལེན་འཐབ་ནི་གི་འགན་ཁུར་འདི་ཇོ་བདག་ཚུ་ལུ་ཕོག་ཟེར་ཨིན་མས། འདི་ལགས། ད་རང་གིས་གལ་སྲིད་ག་དེམ་ཅིག་སྦེ་རང་གི་ལག་ཤེས་འདི་ཀོ་པི་རའིཊ་ཝརཀ་འདི་ཨ་རྐྱེན་ཤོར་སོང་པ་ཅིན་རོགས་ཀྱིས་གནང་བ་མེད་པར་ལག་ལེན་འཐབ་པ་ཅིན་ཏེ་འགན་ཁུར་འདི་ཧྲིལ་བུམ་སྦེ་ག་ལུ་ཕོག་གོ་ཟེར་བ་ཅིན་ད་བརྩམ་པ་པོ་ཇོ་བདག་འདི་ལུ་ར་ཕོག་ཟེར་ཞུ་ནི་སྦེ་ལགས། ད་ཇོ་བདག་འདི་གིས་འགོ་འདྲེན་ཐོག་དེ་ལས་ཨ་ནི་ཨརཝ་རྐུ་མི་འདི་ཚུ་ཡང་ལགས། གནང་བ་མེད་པར་ལག་ལེན་འཐབ་མི་འདི་ཚུ་འཚོལ་ཞིནམ་ལས་ཏེ་ཁོང་གིས་ཏེ་ང་བཅས་ར་ཁྲིམས་ལུགས་ཚུ་བཅའ་ཁྲིམས་འདི་ལག་ལེན་འཐབ་སྟེ་གིས་ཏེ་ཁྲིམས་ལུགས་ཚུ་ལག་ལེན་འཐབ་སྟེ་གིས་ཏེ་ཁྲིམས་ཁང་ནང་བཀལ་ནི་ཨིན་རུང་ཏེ་ག་ར་ཏེ་དབང་ཚད་འགན་ཁུར་འདི་ཏེ་བརྩམ་པ་པོ་དང་ཇོ་བདག་འདི་གིས་འབག་དགོ་པས་ཟེར་ཞུ་ནི་སྦེ་ལགས། ཏེ་སྤྱི་ལོ་2012ལས་ད་ལྟོ་ཚུན་གསར་སྐྲུན་འབད་འབདཝ་གི་ལཱ་200ལྷགཔ་ཅིག་གློག་རིག་རྒྱུ་དངོས་ལས་ཁུངས་ཀྱི་འདྲ་བཤུས་དབང་ཆ་སྡེ་ཚན་ནང་ལུ་ཐོ་བཀོད་འབད་ནུག། དེ་དང་གཅིག་ཁར་མཉེན་ཆས་བཟོ་མི་དང་སྒྱུ་རྩལ་མཁནམ་དེ་ལས་མི་མང་ལུ་འདྲ་བཤུས་དབང་ཆ་དང་འབྲེལ་བའི་གོ་བརྡའི་ལས་རིམ་ཚུ་ཧེང་སྐལ་ར་འབད་ནི་ཨིན་མས། མཉེན་ཆས་བཟོ་མི་ནང་ལཱ་འབད་མི་ཚུ་ལུ་འདྲ་བཤུས་དབང་ཆ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་འབད་རུང་ཁོང་གིས་མཉེན་ཆས་ཚུ་འདྲ་བཤུས་རྐྱབ་ནི་ལས་ཉེན་སྲུང་ཡོདཔ་སྦེ་བཞག་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་མི་ཚུ་ལུ་གོ་བརྡ་ལེགས་ཤོམ་སྦེ་སྤྲོད་མི་དང་ཁྲིམས་ལུགས་བསྟར་སྤྱོད་འབད་མི་དེ་གིས་རྒྱལ་ཁབ་ནང་མཉེན་ཆས་དང་འབྲེལ་བའི་ལཱ་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྨྱོ་རྫས་ནང་ཚོང་འཐབ་མི་གི་ནང་ལུ་དོགས་པ་ཡོད་མི་ཕོ་རྒས་བཞི་བཟུང་ནུག། ཏེ་ཁོང་ཆ་ཁྱབ་ཡང་སྐྱེས་ལོ་23ལས་33གྱི་བར་ན་འབད་མི་ཚུ་ཨིན་པས། ཏེ་ཁྲིམས་སྲུང་འགག་པ་གིས་ཁོང་མི་ངོམ་གཉིས་གཟའ་སྤེནམ་གྱི་ཚེ་བཟུང་ཡོདཔ་ད་དེ་ཁར་ཏེ་ཕོ་རྒས་ཅིག་ཐིམ་ཕུག་རྟ་བ་ལས་དང་ཁོ་གི་ཆ་རོགས་དེ་གླང་ཇོ་ཕར་ཁ་ལས་བཟུང་ནུག། ཏེ་དེ་ཁར་རྟ་བ་ལས་བཟུང་མི་དེ་ནང་ལུ་སྨྱོ་རྫས་ཨེསི་པི་པ་ལཱསི་145ཡོདཔ་སྦེ་བདའ་ཟུན་ཏེ་ཡོད་རུང་ཁོ་གི་ཆ་རོགས་དེ་ནང་ལུ་ཏེ་སྨྱོ་རྫས་མེདཔ་སྦེ་ཨིན་པས། དེ་ལས་གཟའ་ཉིམ་ལུ་ཡང་ཏེ་ཞིབ་དཔྱད་འཕྲོ་མཐུད་དེ་སྦེ་འབད་བའི་སྒང་ལུ་བར་ཚོང་རྐྱབ་མི་ཅིག་དང་ཏེ་སྨྱོ་རྫས་ཚོང་འབྲེལ་འཐབ་མི་གཙོ་བོ་དེ་བཟུང་ཡོདཔ་ཨིན་པས། ཏེ་ཁོང་གཉིས་ཆ་ར་གླ་འཁོར་གྱི་དེད་གཡོགཔ་ཨིནམ་ད་ཏེ་གཅིག་རྟ་བ་ལས་དང་གཞན་མི་དེ་ལྕང་བང་འགྲོ་ལས་བཟུང་ནུག། ཏེ་ད་རུང་ཁྲིམས་སྲུང་འགག་པ་གིས་ཁོང་གཉིས་ལས་སྨྱོ་རྫས་ཨེསི་པི་པ་ལཱསི་1400མ་ལམ་ཅིག་ཡོདཔ་སྦེ་བདའ་ཟུན་ཏེ་ཡོདཔ་ཨིན་པས། ཏེ་ཁོང་གཉིས་ཀྱི་གྲས་ལས་གཅིག་ཧེ་མ་ལས་ཏེ་བྱ་ངན་གྱི་ནང་ལུ་ཉེས་པ་ཕོག་མི་ཨིནམ་མ་ཚད་གཞན་མི་དེ་ཏེ་སྨྱོ་རྫས་ནང་ཚོང་འཐབ་མི་གི་ནང་ལུ་ཏེ་འབྲེལ་བའི་གི་བྱ་ངན་གྱི་ནང་ལུ་གྲལ་ཁར་གཏོགས་པའི་གི་ཤུལ་ལུ་རྒྱབ་མི་བཙུགས་ཏེ་བཏང་བཏངམ་ཅིག་ཨིན་པས། ཏེ་ཨིན་རུང་ད་རེས་ཁྲིམས་སྲུང་གི་ཧོངས་ལས་ཁོང་ཆ་ཁྱབ་ཀྱིས་ཞིབ་དཔྱད་ཚུ་འབད་དེ་ཏེ་དེ་དང་བསྟུན་པའི་གི་དུས་དང་བསྟུན་ཏེ་ཏེ་ཁྲིམས་ཀྱི་འདུན་ས་ལས་ཕར་བཏང་ནི་ཨིན་པས། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་བཀག་སྡོམ་འབད་མི་དེ་གི་ཐད་ལུ་ཏེ་གཞུང་གིས་གྲོས་ཐག་བཅད་ནི་གི་དོན་ལུ་བདུན་ཕྲག་ལྷགཔ་ཅིག་ལས་བརྒལ་མེདཔ་ལས་རྒྱལ་ཁབ་ནང་ལུ་ཏེ་སྣུམ་འཁོར་ཚོང་འབྲེལ་འཐབ་མི་ཚུ་ད་རེས་གཞུང་གིས་ཏེ་གྲོས་ཐག་དེ་ཁོང་གི་ཧོངས་ལས་སྦེ་བཅད་དོ་འོང་ཟེར་རེ་བ་བསྐྱེདཔ་བསྐྱེད་ས་ཨིན་པས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་སྣུམ་འཁོར་ནང་འདྲེན་བཀག་སྡོམ་འབད་མི་དེ་གིས་ཁོང་གི་ཚོང་ལཱ་གུ་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིནམ་ད་ནང་འདྲེན་བཀག་སྡོམ་དེ་འཕྲོ་མཐུད་དེ་ར་བཞག་པ་ཅིན་ཏེ་ལས་སྡེ་ལ་ལུ་ཅིག་གིས་ལཱ་འབད་མི་ཚུ་བཏོན་བཏང་ནི་གི་ལཱ་འགོ་ཡང་སྒྲིག་དོ་ཡོདཔ་ཨིན་པས། ཏེ་གཞུང་གིས་རྒྱལ་ཁབ་ནང་ཕྱི་དངུལ་གསོག་འཇོག་ཉུང་སུ་འགྱོ་དོ་ཡོད་མི་དེ་བཀག་ནི་དང་དཔལ་འབྱོར་ལོག་སྟེ་ར་ཏེ་ཡར་དྲག་བཏང་ནི་གི་དོན་ལུ་ན་ཧིང་སྤྱི་ཟླ་བརྒྱད་པའི་གི་ནང་ལས་སྣུམ་འཁོར་ནང་འདྲེན་དེ་བཀག་དམ་འབད་དེ་ཡོདཔ་ཨིན། རྒྱལ་ཁབ་ནང་སྣུམ་འཁོར་ནང་འདྲེན་དེ་ཤུལ་མའི་གཟའ་སྤེནམ་ཚུན་ཚོད་བཀག་དམ་འབད་དེ་འོང་ནི་ཨིན་མས། ཏེ་ན་ཧིང་སྤྱི་ཟླ་བརྒྱད་པའི་ནང་གཞུང་གིས་ཟླཝ་དྲུག་གི་རིང་སོ་ནམ་འཕྲུལ་ཆས་དང་བཟོ་སྐྲུན་གྱི་སྣུམ་འཁོར་དེ་ལས་ལྟ་བཤལ་ལས་སྡེ་དང་མི་མང་སྐྱེལ་འདྲེན་ནང་ལག་ལེན་འཐབ་མི་གླ་འཁོར་དང་བཱས་ཚུ་མ་གཏོགས་གཞན་མི་སྣུམ་འཁོར་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་ཡོདཔ་ཨིན། དེ་ལས་དུས་ཅི་སྤྱི་ཟླ་གཉིས་པའི་ནང་ད་རུང་ར་དངུལ་རྩིས་ལྷན་ཁག་གིས་སྣུམ་འཁོར་ནང་འདྲེན་བཀག་དམ་དེ་ཟླཝ་གི་རིང་ཕར་འཕུལ་རྐྱབ་ཡོདཔ་སྦེ་གསལ་བསྒྲགས་འབད་ཡི། སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་འབད་བ་ཅིན་ཧེ་མའི་ལོ་གཅིག་གི་རིང་ལས་སྡེ་ཚུ་གིས་ཚོང་ལཱ་འབད་ནི་འདི་ལཱ་ཁག་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། ད་ལས་བྱེདཔ་ཚུ་ནང་ལས་ནི་ནཱ་ལུ་ཡིག་ཚང་ནང་ལུ་ཉུང་ཤོས་ར་མི་30 40་དེ་ཅིག་ཡོད་ཟེར་ཞུ་ནི་ལགས། ཨ་ནི་ཚུ་ལུ་ནི་ད་ང་བཅས་ར་ད་རིམ་བཞིན་དུ་གི་ཏོ་ལོབ་ཏེ་སྤྲོད་ནི་ནང་ཡང་ཏེ་ལཱ་ཁག་བཏང་ནི་བཟུམ་ཅིག་འདུག་ཟེར། ད་ང་བཅས་ར་ནཱ་སར་བིསི་དང་ད་ང་ནཱ་པཱརཊསི་ནི་ནང་ལས་ཚོང་འབྲེལ་འཐབ་མི་འདི་གིས་སྦེ་ད་ལྟོ་གི་འཛིན་སྐྱོང་གི་ཏེ་མ་དངུལ་ལས་ལང་མི་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཡུན་རིངམོ་སྦེ་ར་ཡར་སོང་སྟེ་ནཱ་ལས་ཕར་ང་བཅས་ལས་བྱེདཔ་ཟེར་ནི་མེད་ག་ཟེར་ནི་མེད་ཏེ་ད་ཨ་ནི་ཚུ་ཡང་ཏེ་ད་ཏོ་ལོབ་འདི་ཚུ་མེད་པར་སྦེ་བཏང་དགོ་པའི་དུས་ཚོད་ཐོན་ནི་མས་ཟེར་ཞུ་ནི་ལགས། Till now we survive because of our savings, though we have huge ད་ལྟོ་ཚུན་ཚོད་ང་བཅས་ར་གིས་མ་དངུལ་གསོག་འཇོག་འབད་དེ་ཡོད་མི་ལུ་བརྟེན་ཏེ་ཚུ་ཅིག་ཏེ་ཁང་གླ་བཏབ་ནི་དང་དངུལ་ཕོགས་སྤྲོད་ནི་ནང་འགྲོ་སོང་སྦོམ་འགྱོ་སྟེ་ཡོད་རུང་འདི་ཚུ་ག་ར་མ་དངུལ་གསོག་འཇོག་ནང་ལས་བཏང་སྟེ་ཡོད། གཞུང་གིས་སྣུམ་འཁོར་ནང་འདྲེན་འདི་བཀག་དམ་འབད་དེ་ར་བཞག་པ་ཅིན་ལཱ་འབད་མི་དག་པ་ཅིག་བཏོན་བཏང་དགོ་ནི་མས། We have to slash some of our staff or lay off our staff. སྣུམ་འཁོར་ཚོང་འབྲེལ་འཐབ་མི་ཚུ་གཞུང་གིས་གྲོས་ཐག་བཅད་ནི་ལུ་སྒུག་པའི་སྒང་ཨིན་མི་དང་བསྟུན་ཁོང་ལ་ལུ་ཅིག་གིས་སྣུམ་འཁོར་ནང་འདྲེན་འདི་བཀག་དམ་འབད་དེ་ར་བཞག་ནི་ཨིན་པ་ཅིན་ཁོང་གི་ཚོང་ལཱ་ཉམས་མ་བཅུག་ནིའི་དོན་ལས་དུམ་གྲ་ཅིག་ཡངས་ཆག་བཏང་ཚུགས་པ་ཅིན་བསམ་འཆར་བཀོདཔ་ཨིན་མས། གཞུང་གི་ཁ་ཐུག་ལས་ཏེ་ག་རི་ད་བལྟ་སྟེ་གི་སྦེ་ནི་ནཱ་ལུ་ལེགས་ཤོམ་སྦེ་དབྱེ་ཞིབ་འབད་དེ་གི་སྦེ་ཏེ་ད་མི་སེར་ལུ་མཁོ་བ་ཡོད་མི་གི་ཏེ་ག་རི་ཏེ་ད་ང་བཅས་ར་ཆུང་བ་འདི་ཚུ་མས་ནི་ཚུ་ལུ་ཏེ་བཏང་ནི་ཡོདཔ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར་ཞུ་ནི་ལགས། Earlier, we used to, because there was no restriction, we could. ཧེ་མ་འབད་བ་ཅིན་ལམ་ལུགས་འདི་མེདཔ་ལས་སྣུམ་འཁོར་ག་དེ་ཅིག་ར་དགོ་རུང་ནང་འདྲེན་འཐབ་ཚུགས། ཏེ་ནང་འདྲེན་བཀག་དམ་འབད་བའི་ཤུལ་ང་བཅས་རའི་ཟད་འགྲོ་བདའ་མ་ཟུན་པར་ལཱ་ཁག་བཏང་དོ། གཞུང་ལུ་ཡང་མ་དངུལ་གྱི་སྟབས་མ་བདེཝ་ཡོད་དེ་འབད་རུང་ང་བཅས་ལུ་ཟླཝ་རེ་ནང་ཉུང་ཤོས་སྣུམ་འཁོར་30་དེ་རེ་ནང་འདྲེན་འཐབ་ཆོགཔ་སྦེ་བཟོ་བ་ཅིན་ཡང་ཅིན་དངུལ་ཀྲམ་འབུམ་12་ལས་15་ཚུན་གྱི་བར་ན་འབད་མི་སྣུམ་འཁོར་ཚུ་ནང་འདྲེན་འཐབ་ཆོགཔ་སྦེ་བཟོ་བ་ཅིན་ང་བཅས་ཡང་འཇམ་ཏོང་ཏོ་སྦེ་ཚོང་ལཱ་འབད་ཚུགས་ནི་མས། Lakhs and below la. At least 30 units a month la. If they allow us to import that, then easily we can sustain la, ma'am. འབྲུག་རྒྱལ་ཁབ་ཀྱིས་སྤྱི་ལོ་2021་ལུ་སྣུམ་འཁོར་སྟོང་ཕྲག་8་དེ་ཅིག་ནང་འདྲེན་འབད་ནུག། ཏེ་རྒྱལ་ཁབ་ནང་ཕྱི་དངུལ་གསོག་འཇོག་ཉུང་སུ་འགྱོ་མི་གི་རྒྱུ་རྐྱེན་གཙོ་བོ་ཅིག་སྣུམ་འཁོར་ནང་འདྲེན་འདི་ཨིན་མས། ན་ཧིང་སྤྱི་ཟླ་8་པའི་ནང་སྣུམ་འཁོར་ནང་འདྲེན་བཀག་དམ་འབད་བའི་སྐབས་བློན་ཆེན་བློ་གྲོས་ཚེ་རིང་གིས་སྣུམ་འཁོར་ནང་འདྲེན་བཀག་དམ་འབད་ནི་འདི་གིས་ལོ་གཅིག་ནང་དངུལ་ཀྲམ་ཐེར་འབུམ་5་ལྷགཔ་ཅིག་གསོག་འཇོག་འབད་ཚུགས་ཟེར་གསུངས་ཡི། རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་ན་ཧིང་སྤྱི་ཟླ་5་པའི་ནང་ཡུ་ཨེསི་ཌོ་ལར་ས་ཡ་780་དེ་ཅིག་འབད་ས་ལས་དུས་ཅི་སྤྱི་ཟླ་5་པའི་ནང་ཡུ་ཨེསི་ཌོ་ལར་ས་ཡ་500་ལྷག་ཙམ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ད་ལྟོ་སྣུམ་འཁོར་ནང་འདྲེན་བཀག་དམ་གྱི་ཐད་ལུ་གྲོས་ཐག་མ་བཅད་དེ་འབད་རུང་དངུལ་རྩིས་ལྷན་ཁག་གིས་བཀོད་མི་ནང་མགྱོགས་པ་ར་ལྷན་རྒྱས་གཞུང་ཚོགས་ལུ་གྲོས་འདེབས་ཅིག་ཕུལ་ཞིནམ་ལས་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མི་ག་ར་ཨིན་རུང་རོགས་ཀྱི་གྲངས་སུ་མི་ཚུད་པས་ཟེར་ཏེ་མནོ་ནི་དང་ཡང་མི་གཞན་མི་ཚུ་རང་བ་དྲག་སྦེ་སྡོདཔ་མས་ཟེར་བའི་གི་མནོ་བསམ་བཏང་སྟེ་ར་སྡོད་པ་ཅིན་Fear of Missing Out ཟེར་མི་གི་སེམས་ནད་འདི་ཐོབ་དོ་ཡོདཔ་ཨིན་པས། ཏེ་སེམས་ཁམས་མཁས་མཆོག་ཚུ་གིས་འབད་བ་ཅིན་ཏེ་ད་རེས་འཛམ་གླིང་འདི་ཌི་ཇི་ཊལ་གྱི་དུས་ལུ་ལྷོད་མི་དང་བསྟུན་ཏེ་ཏེ་སེམས་ནད་འདི་ཐོབ་མི་ཡང་ཏེ་མང་སུ་ཐོན་དོ་ཡོདཔ་ཨིན་པས། ཏེ་སེམས་ནད་འདི་འཇམ་ཏོང་ཏོ་སྦེ་ངོས་འཛིན་འབད་མ་ཚུགས་མི་ཅིག་འབདཝ་ལས་ཏེ་གཞུང་འབྲེལ་གྱི་ཐོ་བཀོད་མེད་རུང་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་སེམས་ཁམས་མཁས་མཆོག་ཚུ་གིས་སླབ་མི་ནང་འབྲུག་པའི་ན་གཞོན་ཚུ་ལུ་ཏེ་སེམས་ནད་འདི་ཐོབ་ནི་ཉེན་ཁ་ཆེ་སུ་ཡོད་ཟེར་ཨིན་མས། ཁྱོད་ར་མི་སྡེ་བརྡ་བརྒྱུད་ཚུ་ནང་དུས་ཡུན་ལེ་ཤ་གི་རིང་མི་ཚུ་བཞེས་སྒོ་ཟ་བར་ཟ་ཁང་ཚུ་ནང་འགྱོ། དེ་ལས་ས་གོ་དགའ་ཏོག་ཏོ་ཚུ་ནང་བཤལ་བར་འགྱོ། ཡང་ཅིན་གོ་ལ་འཇའ་ཆི་ཆི་ཚུ་བཏོན་ས་བལྟ་ནི་ཡོད་ག། ཏེ་མི་སྡེ་བརྡ་བརྒྱུད་ཨིནསི་ཊ་གརམ་དང་ཕེསི་བུཀ་དེ་ལས་ཊིཀ་ཊོཀ་ནང་འདི་ཚུ་བལྟ་སྟེ་འབདཝ་ད་ཁྱོད་ར་ཡང་ཁོང་བཟུམ་སྦེ་འབད་མི་ཚུགས་པས་ཟེར་མནོ་དོ་འོང་། དེ་སྦེ་མནོ་བསམ་བཏང་སྟེ་འབད་བ་ཅིན་ཁྱོད་ལུ་Fear of Missing Out ཟེར་མི་སེམས་ནད་ཡོད་པའི་རྟགས་ཨིན་མས། Technological Forecasting and Social Change ཟེར་མི་དུས་དེབ་དང་འཁྲིལཝ་ད་སེམས་ནད་དེ་གི་རྟགས་མཚན་ཡང་དུས་ཡུན་ཚད་ལས་བརྒལ་ཏེ་མི་སྡེ་བརྡ་བརྒྱུད་ཚུ་བལྟ་ནི་དང་རང་དང་རོགས་མི་སྡེ་བརྡ་བརྒྱུད་ནང་སྡོད་མི་ཚུ་གི་བར་ན་དགའ་བསྡུར་རྐྱབ་ཞིནམ་ལས་སེམས་མ་དགའ་བར་སྡོད་ནི། དེ་ལས་མི་སྡེ་བརྡ་བརྒྱུད་ཚུ་བལྟ་སྟེ་སེམས་ཐང་ཆད་བཅུགཔ་བཟུམ་སྦེ་སྡོད་མི་ཚུ་ཨིན་མས། སེམས་ཁམས་མཁས་མཆོག་ཚུ་གིས་འབད་བ་ཅིན་སེམས་ནད་དེ་ཡང་ཆ་རོགས་ཚུ་གི་སྤྱོད་ལམ་ལས་བརྟེན་ཐོབ་ཟེར་ཨིནམ་ད་འདྲོག་གི་སྦེ་རང་མི་གི་གྲལ་ཁར་མེདཔ་བཟུམ་སྦེ་མནོ་སྟེ་བརྩི་མཐོང་ཆུངམ་ཨིན་ཟེར་བཤད་ཅི། ཏེ་ན་གཞོན་དག་པ་ཅིག་གིས་ཁོང་ཆ་ཁྱབ་ལུ་དེ་བཟུམ་མའི་གནས་སྟངས་ཐོན་ཡོདཔ་སྦེ་བཤད་ཅི། From my opinion, I think that ང་གིས་བལྟ་བ་ཅིན་ང་ལུ་ཡང་དེ་བཟུམ་མའི་གནས་སྟངས་བྱུང་ཡི། ང་རའི་ཆ་རོགས་ལེ་ཤ་ཅིག་ར་ཨོསྟྲེ་ལི་ཡ་ལུ་ཡར་སོ་ཡི། ཁོང་ཆ་ཁྱབ་ཀྱིས་མི་སྡེའི་བརྡ་བརྒྱུད་ཚུ་ནང་པར་ཚུ་བཙུགས་ས་ལུ་བལྟཝ་ད་ང་ཡང་ང་རའི་མི་ཚེ་ནང་ག་ཅི་ཅིག་མ་ཚངམ་བཟུམ་སྦེ་ཚོརཝ་མས། I feel like I'm missing something in my life. When I see pictures of people རྒྱལ་ཁབ་ཀྱི་ཕྱི་ཁར་སྡོད་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་པར་ཚུ་བཙུགས་ས་མཐོངམ་ད་ནཱ་ལུ་སྡོད་པའི་སྡོད་མི་འདི་ང་ར་རྐྱངམ་ཅིག་འོང་ནི་མས། ཁོང་དང་ཕྱདཔ་ད་ང་སྐྱོ་ཡི་ཟེར་མནོཝ་མས། Only one living a life like this. As I observe the posts on ཕྱི་རྒྱལ་ལུ་ཡོད་མི་ངེའི་ཆ་རོགས་ཚུ་གི་པར་ཚུ་མཐོངམ་ད་ང་ཡང་ཕྱི་རྒྱལ་ལུ་འགྱོ་དགོ་པས་ཟེར་མནོཝ་མས། I feel like I shall also try to go abroad because it attracts me. རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ནི་རོ་ལ་གིས་སླབ་མི་ནང་སེམས་ནད་འདི་མང་སུ་ཅིག་ན་གཞོན་ཚུ་ལུ་ཐོབ་ཟེར་ཨིན་མས། FOMO can be triggered by friends' activity. སེམས་ནད་འདི་ཆ་རོགས་ཚུ་གི་སྤྱོད་ལམ་ལས་བརྟེན་ཏེ་ཐོབ། ཆ་རོགས་ཚུ་ལས་རིམ་ལེ་ཤ་ཅིག་ནང་འགྱོ། དེ་ཚུ་ནང་ཁྱོད་ར་གྲལ་ཁར་མེད་པ་ཅིན་ཁྱོད་ཀྱི་སེམས་ཁ་ལུ་ང་ལུ་གོ་སྐབས་འདི་ཚུ་མི་ཐོབ་པས་ཟེར་མནོ་འོང་། དེ་ཚུ་སེམས་ནད་འདི་མི་ཚེ་ཐུང་སུ་འགྱོ་ནི་དང་སེམས་སྡུག་ཕོག་ནི་དེ་ལས་སེམས་འཚབ་འཚུབ་བཏང་ནི་དེ་ལས་ཞག་ལེགས་ཤོམ་སྦེ་ཉལ་མ་ཚུགས་མི་ཚུ་དང་འབྲེལ་བ་ཡོདཔ་ཨིན། Emotional tension, anxiety and lack of sleep. ད་རུང་དྲུང་འཚོ་གིས་སླབ་མི་ནང་སེམས་ནད་འདི་ལས་བརྟེན་མི་ཚུ་གིས་ཡོངས་འབྲེལ་གྱི་ལས་རིམ་ག་ར་ནང་གྲལ་ཁར་གཏོགས་ནི་ཟེར་མནོ་བསམ་བཏང་སྟེ་མཐའ་མཇུག་ཁར་དགའ་སྡུར་རྐྱབ་ནི་འགོ་བཙུགསཔ་ཨིན་ཟེར་བཤད་ཅི། It becomes like an addiction, you know. So, and an obsession. སེམས་ནད་འདི་ལང་ཤོར་ཐལ་དོ་བཟུམ་ཅིག་ཨིན། ཡོངས་འབྲེལ་ནང་ཡུན་རིངམོ་སྦེ་སྡོད་པའི་སྒང་ལས་མི་གཞན་གྱིས་འབད་མི་ལཱ་ཚུ་དགའ་སྤྲོ་ཡོད་དོ་བཟུམ་མཐར་འཁྱོལ་དོ་བཟུམ་ག་ཅི་ར་འབད་རུང་ལེ་ཤ་གྲུབ་དོ་བཟུམ་སྦེ་མནོཝ་ཨིན། ནཱ་ཏེ་བལྟ་བ་ཅིན་ཁྱོད་ར་དང་གཞན་གྱི་བར་ན་དགའ་སྡུར་རྐྱབ་ཞིནམ་ལས་ཁོང་བཟུམ་ཅིག་འབད་མི་ཚུགས་པས་ཟེར་མནོ་སྡོདཔ་ཨིན། Than what you are experiencing. དྲུང་འཚོ་ནི་རོ་ལ་གིས་འབད་བ་ཅིན་མི་སྡེ་བརྡ་བརྒྱུད་ཚུ་བལྟ་ནི་དུས་ཚོད་ཅིག་བཟོ་ད་པ་ཅིན་སེམས་ནད་འདི་ཐོབ་ནི་ལས་བཀག་ཚུགས་ཟེར་བཤད་ཅི། Most importantly, we have to ཁག་ཆེ་ཤོས་ར་མི་སྡེ་བརྡ་བརྒྱུད་ག་ཅི་བཟུམ་ཅིག་ར་ཨིན་རུང་ཚད་བཟུང་དགོཔ་ཨིན། དུས་ཚོད་ལེ་ཤ་སྦེ་བལྟ་བའི་སྒང་ལས་ཁྱོད་ར་དང་ཆ་རོགས་ཀྱི་བར་ན་དགའ་སྡུར་རྐྱབ་སྟེ་བལྟཝ་ཨིན། དེ་བཟུམ་མའི་གནས་སྟངས་ལེ་ཤ་ཐོན་དོ་ཡོདཔ་ལས་ད་ལས་ཕར་ཡང་ཧེང་སྐལ་ར་ལེ་ཤ་ཐོན་ནི་བཟུམ་ཅིག་འདུག། And you feel inadequate or left out. ཕོརབསི་དང་འཁྲིལ་བ་ཅིན་ནད་གཞི་འདི་གིས་རང་གི་སེམས་ཁམས་དང་གཟུགས་ཁམས་གཉིས་ཆ་ར་ལུ་གནོད་པ་རྐྱབ་དོ་ཡོདཔ་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡོད་པའི་ལོ་རྒྱུས་ཚུ་ཕྱེད་ཀ་རྐྱངམ་ཅིག་ཨིན་ཟེར་མནོ་བསམ་བཏང་སྟེ་རང་གི་འཕྲོད་བསྟེན་ལུ་གནོད་པའི་རིམས་ནད་ཚུ་བསྟེན་བཏང་པ་ཅིན་ནད་གཞི་མ་ཐོབ་པའི་ཁར་མི་སྡེ་བརྡ་བརྒྱུད་ཡང་དགའ་སྤྲོ་དང་བཅས་པའི་སྤྱོད་ཚུགས་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། མགར་ས་ལུ་སྡོད་མི་ཚུ་ལྷམ་ཆུང་ཀུ་རེ་རེཝ་ད་ད་ཏེ་མེདཔ་ཐལ་བའི་སྐབས་ཁྲོམ་ཁ་ལུ་ལྷམ་བཙེམ་མི་མེད་ནི་དེ་གིས་བཀོ་དགོཔ་ཐོན་ཏེ་འདུག། ཨིན་རུང་མི་ལ་ལུ་ཅིག་གིས་ཏེ་ལྷམ་ཚུ་བཙེམ་ནི་དང་བཅོ་ཁ་རྐྱབ་ནི་གི་དོན་ལས་ལཱ་ཁག་སྦེ་ཀི་ལོ་མི་ཊར་70དེ་ཅིག་གི་ས་ཁར་སྤུ་ན་ཁ་ལུ་འགྱོ་དགོཔ་ཐོནམ་མས་ཟེར་མས། མགར་ས་ཁྲོམ་ཁ་ལུ་ཚོང་ཁང་20དེ་ཅིག་ཡོདཔ་ད་ནད་ཡམས་འདི་ཞི་བའི་ཤུལ་ཚོང་རྐྱབ་མི་ཚུ་ལུ་ཚོང་ལཱ་འདི་ལེགས་ཤོམ་འགྱོ་དོ་ཡོདཔ་སྦེ་ཨིན་མས། ཨིན་རུང་ཁྲོམ་ཁར་ལྷམ་བཙེམ་མི་ཅིག་མེདཔ་ལས་དེ་གིས་ཁྲོམ་གྱི་ས་གནས་ནང་སྡོད་མི་ཚུ་ལྷམ་བཙེམ་ནི་གི་ཞབས་ཏོག་འདི་ཐོབ་མ་ཚུགས་པར་འདུག། ཏེ་མི་ཚུ་གིས་སླབ་མི་ནང་ཁྲོམ་ཁར་ལྷམ་བཙེམ་མི་ཅིག་ཡོད་པ་ཅིན་ཁོང་ཆ་ཁྱབ་ལྷམ་ཆུང་ཀུ་རེ་རེ་སྟེ་ཡོད་རུང་བཀོ་དགོཔ་མ་ཐོན་པར་བཅོ་ཁ་རྐྱབ་སྟེ་བཙུགས་ཚུགས་ནི་མས་ཟེར་ཨིན་མས། ཏེ་མགར་ས་གི་ཏེ་ཊའུན་ཨ་ནི་ཅིག་མི་རློབས་ལས་ཏེ་ཅིག་འབད་བ་ཅིན་ཏེ་ཅིག་ག་ར་ཞི་གཡོགཔ་དང་ཁ་བསྡོམས་འབདཝ་ད་ཏེ་3000དེ་ཅིག་རྩིས་ཨིན་པས་ལགས། ཏེ་ང་བཅས་རྒྱུ་ད་བཙེམ་མི་ཅིག་བཙུགས་ཚུགས་པ་ཅིན་ཏེ་ལྷམ་འདི་ཏེ་ཆུང་ཀུ་ཅིག་འབད་མི་འདི་ཏེ་ཆུང་ཀུ་ཅིག་ར་བཙེམ་ཚུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ལྷམ་དང་ཅ་པཱལ་བཙེམ་མི་བཟུམ་ཅིག་འབད་བ་ཅིན་ནི་མ་པ་ལས་ར་མེད་ཟེར་ཞུ་ནི་ལགས། ད་ང་བཅས་ནཱ་ལུ་བཟུམ་ཅིག་འབད་བ་ཅིན་ཀོཝ་དང་བཟུམ་ལྷམ་དང་ཅ་པཱལ་གྱི་རིགས་འདི་འབད་བ་ཅིན་བེབ་ཅིག་ཕྲང་བཀོ་ར་བཀོ་དགོ་ལགས། ཕྲང་ཨིན་ན་ར་བཀོ་དགོ་ལགས། ད་བཙེམ་སྦེ་ལོག་བཙུགས་ནི་གི་འབད་བ་ཅིན་ད་ཨ་ནེམ་ཅིག་དོན་ལུ་ཐོནམ་ད་སྤུ་ན་ཁ་ལུ་འགྱོ་མི་ཚུགས་པས་ལགས། སློབ་གྲྭ་གི་ཨ་ལུ་ཡང་ཏེ་བསམ་གྱིས་མ་ཁྱབ་པ་ཅིག་ར་ཡོད་ཟེར་ཞུ་ནི་ལགས། ཏེ་མེདཔ་སྦེ་ཡར་སོང་སྟེ་འབད་རུང་ཏེ་དེ་ཚུ་ཏེ་ད་དུམ་གྲ་ཅིག་མེདཔ་སྦེ་ཡར་སོང་སྟེ་འབད་རུང་བཅོ་ཁ་རྐྱབ་མི་མེདཔ་སྦེ་འོང་ལས་ཏེ་ད་རུང་ལོག་སྟེ་ར་གསརཔ་ཉོ་དགོཔ་སྦེ་བྱུང་། ཏེ་རྫོང་ཁག་འཆར་གཞི་འགོ་དཔོན་གྱིས་སླབ་མི་ནང་གཞུང་གིས་མགར་ས་ལུ་ཚོང་ལཱ་ག་ཅི་བཟུམ་གྱི་སྦྱོང་བརྡར་ཚུ་བྱིན་ཏེ་ཡོད་རུང་སྦྱོང་བརྡར་མཇུག་བསྡུ་བའི་ཤུལ་ཁྲོམ་ཁ་ལུ་མི་རློབས་ཀྱི་གྱངས་ཁ་ཉུང་ནི་དེ་གིས་ཚོང་ལཱ་འདི་འབད་མི་མི་ཐོན་པས་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་སླབ་མི་ནང་སྦྱོང་བརྡར་འབད་མི་ཚུ་གིས་ཚོང་ལཱ་འདི་གཞན་མི་རྫོང་ཁག་ཚུ་ནང་བཙུགས་ནི་གི་གདམ་ཁ་རྐྱབ་མས་ཟེར་ཨིན་མས། སྦྱོང་བརྡར་འདི་བྱིན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་བྱིན་ཚར་ཏེ་འབད་རུང་ད་གཞི་བཙུགས་ནང་མ་བཙུགས་ན་འདི་ད་ཅི་ཞུ་དོ་བཟུམ་སྦེ་སྨོ་ལགས། རང་སོ་གི་ཏེ་ད་ལྕོགས་གྲུབ་འབད་རུང་འདྲ་ཡང་ཅིན་ཁེ་ཕན་ག་དེ་སྦེ་ཡོདཔ་ཨིན་ན་མི་ཤེས་པས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ད་ལྟོ་བཙུགས་མ་ཚུགས་པར་ལུས་མི་འདི་ཨ་ནི་སྦེ་ལུས་སོ་ནུག་ཟེར་ཞུ་ནི་ཨིན་ལགས། ཏེ་ད་རིས་མགར་ས་ཁྲོམ་ཁ་ལུ་ཚོང་ལཱ་འདི་གི་གནས་སྟངས་ལེགས་ཤོམ་ཅིག་མེདཔ་ལས་ཁྲོམ་ཁར་ལྷམ་བཙེམ་མི་གིས་ཚོང་ལཱ་འབད་མི་ཐོན་པར་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ད་རིས་ཁྲོམ་འདི་ཀོ་ལི་གྷལ་ལུ་སྤོ་བའི་སྒང་ལས་གནས་སྟངས་འདི་འགྱུར་བཅོས་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤྱི་འཐུས་ལྷན་ཁག་གིས་སྣུམ་འཁོར་ནང་འདྲེན་བཀག་དམ་གྱི་ཐད་ལུ་མགྱོགས་པ་ར་ལྷན་རྒྱས་གཞུང་ཚོགས་ལུ་གྲོས་འདེབས་ཅིག་ཕུལ་ཞིནམ་ལས་ཐག་བཅད་འོང་ཟེར་ཨིན་པས། མཉེན་ཆས་བཟོ་མི་ཚུ་གིས་སླབ་མི་ནང་མི་མང་ཤོས་ཅིག་གིས་ར་མཉེན་ཆས་འདྲ་བཤུས་རྐྱབ་མི་དང་ཕར་ཚུར་བཀྲམ་མི་འདི་ཁྲིམས་འགལ་ཨིནམ་མི་ཤེས་པས་ཟེར་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ཏེ་ལྷོ་ནུབ་ཀྱི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་ད་ལས་ཕར་དུས་ཡུན་ཆུ་ཚོད་48གྱི་ནང་འཁོད་ཤར་དང་ལྷོ་ཏེ་དེ་ལས་ནུབ་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་དང་གློག་རིག་ཡིག་བྲིས་མཁོ་ཆས་དེ་ལས་ནང་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23ཉིན་མ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་102ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.comནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། དྲང་བཅོས་ལྟ་ཞིབ་རིམ་ལུགས། དྲང་བཅོས་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། དྲང་བཅོས་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་དྲང་བཅོས་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་དྲང་བཅོས་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་བསྡུས་གཞི་མཛོད་ཅིག་སྦེ་གཞི་བཙུགས་འབད་ཡོད་པའི་འགན་ཁུར་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། དྲང་བཅོས་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། དྲང་བཅོས་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་དྲང་བཅོས་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེའི་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ། གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙའ་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་འགྲེལ་བརྗོད་འཐབ་ནི་ནང་ལྷན་ཐབས་འབདཝ་ཨིན། དྲང་བཅོས་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་དྲང་བཅོས་བརྟག་ཞིབ་སྙན་ཞུ་འདི་དྲང་བཅོས་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་དྲང་བཅོས་བརྟག་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས། བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས། དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་དྲང་བཅོས་བརྟག་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི། དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་དྲང་བཅོས་བརྟག་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་བཟོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་སྤྱོད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་ལྟ་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་སྤྱོད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་གསུང་གྲོས་ཅིག་ག་ཅི་གི་སྐོར་ལས་བྱུང་ཡི་ཟེར་བ་ཅིན་ང་བཅས་ར་འཆར་དངུལ་གྱི་བཅའ་སྒོ་འཆར་དངུལ་གྱི་ལོ་རྒྱུས་ཚུ་འཐེན་འབདཝ་ད་ལུ་ང་བཅས་གཞུང་དབང་ལས་འཛིན་ལ་ལུ་ཅིག་གུས་ཕོགཔ་ལས་བརྟེན་ཏེ་གིས་སྦེ་དགོཔ་དང་མ་དགོ་པའི་གི་ལོ་རྒྱུས་དེ་སྦེ་ཐོན་ཡི་ཟེར་ཞུ་ནི། གཞི་འདི་གུ་བཟུང་སྟེ་གིས་སྦེ་ཁ་ཙ་བཟུམ་ཅིག་འབད་བ་ཅིན་ང་ར་གི་ཁ་ཐུག་ལས་སྤྱི་ཚོགས་ནང་ལུ་ལོ་རྒྱུས་འདི་ཐོན་མི་འདི་དཔལ་འབྱོར་དང་དངུལ་རྩིས་ཚོགས་ཆུང་ལས་བརྒྱུད་དེ་གིས་སྦེ་ཐོན་ཐོནམ་འབདཝ་ལས་བརྟེན་ཏེ་གིས་སྦེ་ཚོགས་ཆུང་གི་ཁྲི་འཛིན་ནང་བཞུགས་པའི་ཚུ་མི་མང་ལུ་དོགས་སེལ་ཞུ་དགོཔ་འདི་ཚུ་ཞུ་ཚར་ཡི། ཕུལ་དགོཔ་འདི་ཚུ་ཕུལ་ཚར་ཡི་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་མ་གཞི་ང་ར་གི་ཁ་ཐུག་ལས་འཆར་གཞི་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་དབང་ལས་འཛིན་དག་པ་ཅིག་གསོལཝ་བཏབ་ཅི་ཟེར་ཞུ་ནི། ཨིན་ཏེ་གིས་སྦེ་འབད་རུང་ལ་ལུ་དུས་ཚོད་ཀྱིས་ཁོམ་མ་ཚུགས། ལ་ལུ་ཤུལ་ལས་བཅའ་མར་གཏོགས་ནི་གི་དུང་ཁ་གུ་སྦེ་འབདཝ་ད་ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་སྦེ་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་རྡོ་རྗེ་བཀྲ་ཤིས་ནང་བཞུགས་ཏེ་གིས་སྦེ་ཡོད་ཟེར། ང་ར་གིས་ཞུ་བ་ཕུལཝ་བཞིན་དུ་ལོག་ཅི་ར་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་དང་ཞག་གི་བདུན་ཕྲག་ནང་ལུ་ང་ར་གིས་མགུ་མེད་མཇུག་མེད་སྦེ་ནཱ་ལུ་དུམ་གྲ་ཅིག་གསལ་ཞུ་ཕུལ་ཡི་ལགས། ཨིན་ཏེ་གིས་སྦེ་འབད་རུང་དེ་གི་སྐོར་ལས་ཁ་གསལ་སྦེ་གྲོས་བསྡུར་འབད་ནི་གི་དོན་ལུ་ད་རིས་ང་ར་གིས་གོ་སྐབས་ཞུ། ནཱ་གིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་དང་པ་ར་ནཱ་གིས་ག་དེམ་ཅིག་མཁྱེན་ལགས། སྤྱི་ཚོགས་ནང་ལུ་ང་བཅས་གཞུང་དབང་ལས་འཛིན་ཚུ་དགོཔ་དང་མ་དགོ་པའི་གི་ལོ་རྒྱུས་ཐོན་འབདཝ་ད་དེ་ལུ་གོ་བ་འདྲ་གཅིག་དང་འདྲ་གཉིས་སྦེ་ཆགས་མི་ལེ་ཤ་འདུག་ལགས། ཨ་ནི་འབདཝ་ད་ནཱ་གིས་དགོཔ་དང་མ་དགོ་པའི་ལོ་རྒྱུས་ཐོན་མི་དེ་གུ་སྤྱིར་བཏང་གི་ཐུགས་འཆར་ཅིག་ག་ཅི་གསུང་ནི་ཡོད་ཟེར་ལགས། ལགས་བཀའ་དྲིན་ཆེ་ལགས། ཏེ་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ག་ནི་བ་ཁག་ཆེ་བའི་གི་དོན་ཚན་གྱི་ཐོག་ལུ་གསུང་གྲོས་གནང་ནི་གི་དོན་ལས་ཏེ་ང་ལུ་མགྱོནམ་སྦེ་འོང་ནི་གི་གོ་སྐབས་གནང་མི་དེ་ལུ་བཀའ་དྲིན་ཆེ་ཟེར་ཞུ་ནི་དང་ཏེ་རྒྱང་མཐོང་གཟིགས་གནང་མི་རྒྱལ་ཁབ་མཐའ་དབུས་མེད་པའི་ནང་ལས་གཟིགས་གནང་མི་སྐུ་བགྲེས་ཆེ་འབྲིང་ཆུང་གསུམ་ག་ར་ལུ་ཏེ་གཟིགས་པ་ལེགས་སོ་དང་ཏེ་ཕྱི་རུ་བདེ་ལེགས་ཟེར་ཞུ་ནི། ཏེ་ད་ང་བཅས་ར་དབུ་འཕང་མཐོ་བའི་གི་ཚོགས་ཁང་ཆེན་མོའི་གི་ནང་ལུ་ཏེ་ད་རེས་སྐབས་ཅིག་ཏེ་ད་ང་བཅས་རྒྱལ་ཁབ་ནང་ལུ་ག་ནི་བ་ཁག་ཆེ་བའི་གི་དཔལ་འབྱོར་གྱི་དོན་ཚན་གྱི་ཐོག་ལུ་གསུང་གྲོས་ཚུ་གནང་འབདཝ་ད་རིགས་བསྒྲེས་ཏེ་སྦེ་ཏེ་གཞུང་དབང་ལས་འཛིན་ཚུ་གི་སྐོར་ལས་ཏེ་ལོ་རྒྱུས་ཚུ་ཐོན་སྦེ་འབདཝ་ད་ཏེ་གཞུང་དབང་ལས་འཛིན་ཏེ་ལ་ལུ་དགོཔ་དང་མི་དགོཔ་གི་ལོ་རྒྱུས་ཐོན་སྦེ་འབད་མི་འདི་ཏེ་ང་ར་གིས་བལྟ་བ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གཞུང་གི་ཁ་ཐུག་ལས་གཞུང་དབང་ལས་འཛིན་ཚུ་ལུ་དམིགས་བསལ་གྱི་ངོས་ལེན་དང་ཏེ་རྒྱབ་སྐྱོར་ཡོད་པའི་གི་རྟགས་མཚན་ཨིན་མས་ཟེར་ཞུ་ནི། ཏེ་ད་ང་ར་གི་ལོ་རྒྱུས་འདི་བཅུད་རིག་པ་གི་དབྱེ་བ་དཔྱད་དེ་སྦེ་བལྟཝ་ད་ལུ་ཏེ་གཞུང་དབང་ལས་འཛིན་ཚུ་མ་པ་ར་མི་དགོ་ཟེར་ཏེ་མེན་མས་ཟེར་ཞུ་ནི་ཨིན། ད་གཙོ་བོ་ར་ཁོང་གི་བཅུད་དོན་ངོ་མ་འདི་ཏེ་ག་ཅི་སྨོ་ཟེར་བ་ཅིན་གཞུང་དབང་ལས་འཛིན་ཚུ་ཏེ་དུམ་གྲ་ཅིག་ཏེ་བསྐྱར་ཞིབ་འབད་ཞིནམ་ད་སྦེ་ད་ལྟོ་བ་དྲག་སྦེ་ད་ལྟོ་བ་ལེགས་ཤོམ་སྦེ་ཏེ་ད་ལྟོ་གི་གནས་ཚུལ་གུ་ཡོད་མི་བ་དུམ་གྲ་ཅིག་ཏེ་ཡར་བསྐྱེད་ནི་གི་གོ་སྐབས་ཅིག་མི་འོང་ག་ཟེར་བའི་གི་ཏེ་ཁོང་ར་གི་རེ་བ་འདི་དེ་སྦེ་ཨིན་དོ་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ད་མ་པ་གཞུང་གི་ཁ་ཐུག་ལས་ཏེ་འདི་སྒོ་བསྡམ་ནི་དང་འདི་ཚུ་གི་ལོ་རྒྱུས་གསུངས་སྦེ་འབདཝ་ད་ ཏེ་གཞུང་གི་ཁ་ཐུག་ལས་ཏེ་དབྱེ་བ་མཐིལ་ཕྱིན་སྦེ་མ་མཛད་པ་འདི་ཁོང་གིས་དེ་སྦེ་མི་མཛད་ཟེར་ང་ར་གིས་ཏེ་དེ་སྦེ་ར་མནོ་བཏངམ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་གཞུང་དབང་ལས་འཛིན་ཟེར་མི་ཚུ་ཏེ་ང་བཅས་ར་མི་སྒེར་པ་གཅིག་དང་གཉིས་ཀྱིས་སྦེ་བཙུགས་བཙུགསཔ་མེན་མས་ལགས། གཞུང་དབང་ལས་འཛིན་ཚུ་ཡང་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་དབྱེ་ཞིབ་ལེགས་ཤོམ་སྦེ་ཞིབ་འཚོལ་མ་བཏུབ་བཏུབ་སྦེ་གནང་ཞིནམ་ད་སྦེ་ཏེ་ཁོང་ར་གིས་ཏེ་ཁོང་ར་གསུང་གྲོས་གནང་དགོ་སའི་གི་ས་གོ་ནང་ལུ་གསུང་གྲོས་ཚུ་གནང་། ལྷན་རྒྱས་གཞུང་ཚོགས་ནང་ལས་ཐུགས་ཐག་བཅད་དེ་སྦེ་ཏེ་རྒྱལ་ཁབ་དང་མི་སེར་གྱི་དོན་ལུ་འཕྲལ་དང་ཕུགས་གཉིས་ཆ་ར་ལུ་ཕན་ཐོགས་ནི་གི་འོས་འབབ་གཟིགསཔ་ལས་བརྟེན་ཏེ་སྦེ་ཏེ་གཞུང་གི་ཁ་ཐུག་ལས་ཏེ་གཞི་བཙུགས་གནངམ་ད་ཡང་ཏེ་དེ་སྦེ་ར་གནང་གནངམ་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ར་ནཱ་དངུལ་རྩིས་ལྷན་ཁག་གི་འོག་ལུ་ཡོད་མི་ཏེ་གཞུང་དབང་ལས་འཛིན་ཚུ་གི་འགན་ཁུར་བལྟ་སྟེ་འབད་རུང་ཏེ་ཁོང་གི་འགན་ཁུར་སོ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 ་ཡོད་པ་ལགས། ཏེ་ད་གཞུང་དབང་ལས་འཛིན་ལ་ལུ་ཅིག་ཏེ་ཁོང་ར་གི་ཞབས་ཏོག་དང་ཏེ་ཁོང་ར་གི་ཚོང་འབྲེལ་གྱི་ལཱ་ལུ་བརྟེན་ཏེ་སྦེ་ཏེ་གོ་སྐབས་སྦེ་འོང་འབབ་སྦེ་སྦོམ་སྦེ་བཟོ་ནི་གི་གོ་སྐབས་ཡོད་ལགས། ཏེ་གཞུང་དབང་ལས་འཛིན་ལ་ལུ་ཏེ་ཁོང་ར་གི་ལཱ་གི་གནས་སྟངས་ར་ཏེ་མི་སྡེ་གི་ཞབས་ཏོག་འབདཝ་ལས་བརྟེན་ཏེ་སྦེ་ཏེ་འོང་འབབ་བཟོ་ནི་གི་གོ་སྐབས་སྦེ་མིན་ནུག་པ་ལགས། ད་ཨ་ནི་སྦེ་འབདཝ་ད་ཏེ་མ་པ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཚོགས་ཁང་ཆེན་མོའི་ནང་ལས་ཕར་ཏེ་ད་རེས་ཕར་མ་པ་བསམ་འཆར་དང་གྲོས་འབུལ་བཟུམ་སྦེ་ཨིན་མས་ལགས། ཐུགས་ཐག་བཅད་བཅདཔ་ག་ནི་ཡང་མིན་འདུག་མནོ་བཏངམ་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྒོ་བསྡམ་དགོ་པས་ཟེར་མི་འདི་གཞི་བཞག་ས་འདི་ད་ལྟོ་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ད་གཞུང་དབང་ལས་འཛིན་ཚུ་གྱོང་གུད་ཕོག་མི་ཚུ་ཏེ་ཁོང་ཚ་ཁ་མི་ཚུདཔ་འདྲས་ཁོང་སྒོ་བསྡམ་དགོཔ་འདྲས་ཟེར་ཏེ་དེ་སྦེ་ཨིན་དོ་བཟུམ་སྦེ་ཚོར་ཡི་ལགས། ད་ཨ་ནི་སྦེ་འབད་བ་ཅིན་ད་ང་ར་གི་ཁ་ཐུག་ལས་ཏེ་མ་པ་རོགས་གཞུང་གི་ཁ་ཐུག་ལས་ད་ལྟོ་ཕྱག་ལཱ་མཛད་ནི་འགོ་བཙུགསཔ་ཅིག་ར་ཨིན་མས་ལགས། ཏེ་ད་གཞུང་དབང་ལས་འཛིན་གུད་ཕོག་མི་ཚུ་གཞི་གུད་ཕོག་མི་ལུ་གཞི་བཞག་སྟེ་སྦེ་ཏེ་སྒོ་བསྡམ་དཔ་འདྲཝ་ཅིག་འབད་བ་ཅིན་ཏེ་འདི་འོས་འབབ་ག་དེ་སྦེ་འོང་ག་ཟེར་ཏེ་ང་ར་གི་ཁ་ཐུག་ལས་ཚ་གྱང་དུམ་གྲ་ཅིག་འདི་ལངམ་མས་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་གིས་ད་ཅི་ཞུ་དོ་བཟུམ་སྦེ་གཞུང་དབང་ལས་འཛིན་ལ་ལུ་ཁོང་ར་གི་ལཱ་གི་གནས་སྟངས་ར་འོང་འབབ་བཟོ་ནི་གི་གོ་སྐབས་ཡོད། ལ་ལུ་ལཱ་གི་གནས་སྟངས་ར་མི་སྡེ་གི་ཞབས་ཏོག་ཕུལ་ནི་གི་དེ་འབད་དོ་བ་ལགས། ད་ཨ་ནི་སྦེ་འབདཝ་ད་ལུ་ད་གྱོང་གུད་ཕོག་མི་ཚུ་ལུ་འབད་དེ་འབད་རུང་གྱོང་གུད་འདི་ག་ཅི་ལས་བརྟེན་ཏེ་སྦེ་ཕོག་ཕོགཔ་ཨིན་ན་ད་ཨ་ནི་དབྱེ་ཞིབ་ཅིག་མཛད་དགོཔ་འདུག་པ་ལགས། ཏེ་མ་པ་གཞུང་གི་ཁ་ཐུག་ལས་འདི་མཛད་པའི་སྒང་ཡོདཔ་འོང་ག་མི་ཤེས། ད་དཔེ་སྦེ་ཞུ་བ་ཅིན་ད་དཔེ་ག་ཏེ་བལྟ་དགོཔ་མིན་འདུག། ཁྱོད་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་འབད་དེ་འབད་རུང་ང་ར་གིས་བལྟཝ་ད་འདི་འབྲུག་རྒྱང་བསྒྲགས་ལས་འཛིན་གྱི་འོང་འབབ་བཟོ་སའི་གི་ས་གོ་འདི་ཏེ་ནཱ་ཁྱབ་བསྒྲགས་དུམ་གྲ་རེ་བཏང་མི་ནང་ལས་འོང་འབབ་ཆ་མ་ཆེ་མི་ཅིག་བཟོ་མ་ཤེས། ཏེ་འདི་མེན་འོང་འབབ་སྦོམ་སྦེ་བཟོ་ནི་གི་གོ་སྐབས་ར་མིན་འདུག། ག་ཅི་སྨོ་ཟེར་བ་ཅིན་ལཱ་གི་གནས་སྟངས་ར་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་གནས་ཚུལ་དང་ལས་རིམ་ཚུ་ཁྱབ་སྤེལ་བཏང་ནི་འདི་མས་སྨོ་ལགས། ཨ་ནི་དང་འདྲཝ་སྦེ་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་འབད་དེ་འབད་རུང་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་འོང་འབབ་བཟོ་ནི་གི་ས་གོ་ཡོད། དེ་འབདཝ་ད་འདི་དང་གཅིག་ཁར་སྦེ་མི་སེར་ལུ་ཏེ་ཕན་ཐོགས་པའི་གི་ཞབས་ཏོག་ཞུ་དགོ་པའི་ལེ་ཤ་ཡོད་པ་ལགས། ད་ཨ་ནི་སྦེ་འབདཝ་ད་ལུ་མི་སེར་ལུ་ཕན་ཐོགས་མི་གི་མི་སེར་གྱི་སྐྱིད་སྡུག་གི་མཐའ་དོན་ལུ་བལྟ་སྟེ་སྦེ་ཏེ་ལས་རིམ་ཚུ་འགོ་འདྲེན་འཐབ་སྦེ་འབད་བའི་སྒང་ལས་ཏེ་འདི་ནང་ལས་མི་སེར་ལུ་ཞབས་ཏོག་ཕུལ་མི་གི་ལས་རིམ་ནང་ལས་ཏེ་འོང་འབབ་བཟོ་ནི་འདི་དུམ་གྲ་ཅིག་ལཱ་ཁག་ཡོད་ཟེར་ཞུ་ནི་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ད་འོང་འབབ་ཀྱི་ལུ་གཞི་བཞག་སྟེ་རྐྱངམ་ཅིག་འདི་ཁོང་གིས་དེ་སྦེ་མི་མཛདཔ་འོང་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་སྤྱིར་བཏང་གི་ད་ང་བཅས་འདས་པའི་ལོ་གསུམ་དེ་ཅིག་གི་ནང་ལུ་ནད་ཡམས་ཀོ་བིཌ་19ལས་བརྟེན་ཏེ་སྦེ་ཏེ་མ་པ་གཞུང་ཟེར་ནི་མེད། གཞུང་མིན་ཚོགས་པ་ཟེར་ནི་མེད། སྒེར་སྡེ་ཟེར་ནི་མེད། གཞུང་དབང་ལས་འཛིན་ཟེར་ནི་མེད། ག་ར་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་ནི་མས། ག་ར་གྱོང་གུད་སྦོམ་སྦེ་ར་ཕོག་ཅི་ལགས། གྱོང་གུད་སྦོམ་སྦེ་ཕོག་ཅི་ཟེརཝ་ད་ལུ་གཞུང་ལུ་ཡང་ཏེ་ད་འོང་འབབ་ཀྱི་ཁྲལ་གྱི་ཐོག་ལས་སྦེ་ཏེ་གྱོང་གུད་ཕོག་ཕོགཔ་སྨོ་ལགས། ཏེ་ཨ་ནི་དང་གཅིག་ཁར་སྦེ་གཞུང་ལུ་འབད་དེ་འབད་རུང་ད་དཔེ་གཞུང་ལུ་སྦེ་བཞག་དགོ་པས། ད་གཞུང་གི་ཁ་ཐུག་ལས་འབད་རུང་འགོ་བཙུགསཔ་ད་འདི་ཏེ་ང་བཅས་ད་རེས་གཞུང་གི་ཁ་ཐུག་ལས་ཏེ་ཁོང་ར་གི་འཆར་གཞི་སྲིད་བྱུས་ལས་རིམ་ཚུ་གནམ་མེད་ས་མེད་ལེགས་ཤོམ་ཡོད་ལགས། རྒྱལ་ཁབ་དང་མི་སེར་ལུ་འཕྲལ་དང་ཕུགས་ལུ་ཕན་པའི་གི་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་གོང་འཕེལ་གྱི་ཕྱག་ལཱ་གི་འཆར་གཞི་ཚུ་ཡང་ལེ་ཤ་འདུག་པ་ལགས། ཨིན་དེ་འབད་རུང་ཏེ་ནད་ཡམས་ལས་བརྟེན་ཏེ་སྦེ་ཏེ་ཁོང་ར་གི་འཆར་གཞི་ཚུ་ཁོང་ར་གིས་ཐུགས་བཞེད་གནང་དོ་བཟུམ་སྦེ་འགྲུབ་མ་ཚུགས་པ་ལགས། དཔེ་འབད་བ་ཅིན་དཔེ་འདི་དང་ཅོག་ར་འཐདཔ་སྦེ་གཞུང་མིན་ལས་ཚོགས་གཞུང་དབང་ལས་འཛིན་ཚུ་ལུ་འབད་དེ་འབད་རུང་ཏེ་ནད་ཡམས་འདི་ལས་བརྟེན་ཏེ་སྦེ་ཏེ་ཁོང་ར་གི་འཆར་གཞི་དང་འཁྲིལ་ཏེ་སྦེ་འབད་མ་ཚུགས་འབདཝ་ད་ལུ་ཏེ་ད་རེས་ཅིག་རྒྱུ་མཚན་འདི་ལུ་བརྟེན་ཏེ་འོང་མནོཝ་མས་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ད་དཔེ་ང་ར་འབྲུག་བཟའ་སྤྱོད་ལས་འཛིན་བཟུམ་ཅིག་ལུ་བཞག་དཔ་འདྲཝ་འབད་བ་ཅིན་ཏེ་ང་བཅས་ལུ་ཡང་ཏེ་ད་ནད་ཡམས་ཀྱི་སྐབས་ལུ་ང་བཅས་ར་མི་སེར་སོ་ནམ་པ་ཚུ་ཏེ་ཁོང་ར་གི་སོ་ནམ་གྱི་ཐོན་ཤུགས་ཚུ་ཕྱིར་ཚོང་འཐབ་སའི་གི་གོ་སྐབས་མེད་སྨོ་ལགས། ད་འགྲོ་འགྲུལ་འབད་ནི་གི་ཏེ་དུམ་གྲ་ཅིག་ལཱ་ཁག་སྦེ་ཡར་སོང་། ཏེ་གཅིག་ཁར་སྦེ་ད་ནད་ཡམས་ཀྱི་བྱེཝ་ལས་བརྟེན་ཏེ་སྦེ་རྒྱ་གར་རྒྱལ་ཁབ་ནང་ལུ་ཚོང་ལམ་འདི་ཐེངས་མ་བཅུ་གུ་མར་བུད་ཡར་སོ་ཡི་པ་ལགས། ཏེ་ཧེ་མ་ཀེ་བ་ཚུ་འབད་དེ་འབད་རུང་ཀེ་ཇི་1ལུ་ཏི་རུ་30དང་35གི་བར་ན་ཐོབ་སྡོད་མི་ཚུ་ཏེ་ནད་ཡམས་ཀྱི་སྐབས་ལུ་ཀེ་ཇི་1ལུ་ཏི་རུ་10 15ཨ་ནི་སྦེ་བཙོང་དགོཔ་ཐོན་ཡི་ལགས། ད་ཨ་ནི་འབདཝ་ད་ཏེ་གཞུང་གི་ཁ་ཐུག་ལས་མི་སེར་ལུ་ད་ཁོང་དཀའཝ་སྤྱད་དེ་སྦེ་འབད་མི་གི་ལཱ་ཨིན། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཁོང་ད་དཀའཝ་སྤྱད་དེ་འབད་བའི་གི་གྲུབ་འབྲས་འདི་ནང་ཐད་རི་བཟང་རནམ་ད་ལུ་ཀེ་ཇི་1ལུ་ཏི་རུ་10 དང་15སྦེ་ཏེ་བཙོང་དགོཔ་ཐོན་པ་ཅིན་འདི་དུམ་གྲ་ཅིག་མི་བཏུབ་པས་ཟེར། ཏེ་གཞུང་གི་ཁ་ཐུག་ལས་མི་སེར་ལུ་རྒྱབ་སྐྱོར་འབད་དགོ་པས་ཟེར་ཁོང་གིས་ཐུགས་བསམ་བཞེས་ཞིནམ་ད་སྦེ་ཏེ་ཁོང་གིས་བའི་བེཀ་ཟེར་མི་གི་ལས་རིམ་འདི་འགོ་བཙུགས་ཅི་པ་ལགས། ད་ཨ་ནི་བའི་བེཀ་ཟེར་མི་གི་ལས་རིམ་འདི་འགོ་བཙུགསཔ་ད་ལུ་ཏེ་གཞུང་གིས་མི་སེར་གྱི་མཐའ་དོན་ལུ་གཟིགས་ཏེ་སྦེ་ ཏེ་ཡར་ལས་ཉོཝ་ད་ར་ཏེ་གོང་ཚད་འདི་རུང་མི་སེར་ལུ་ཏེ་མར་ཀེཊ་རེཊ་དང་ཕྱདཔ་ད་ལགས། ད་ཀེ་ཇི་གཅིག་ལུ་ཁལ་གཅིག་བཞི་དེ་ཅིག་ཁོང་གིས་ཕུལ་བ་ལགས། ཏེ་མི་སེར་ལུ་འདི་འདི་གིས་ཕན་སྦོམ་སྦེ་ར་ཐོབ་ཅི་ལགས། དེ་འབདཝ་ད་ལུ་མར་བཙོངམ་ད་ལུ་ཏེ་མར་ཀེཊ་ར་ཚོང་ལམ་ར་མེད་ནི་འདི་གིས་ཀེ་ཇི་གཅིག་ལུ་ཏི་རུ་10་ལ་ལུ་12་ཏེ་ཨ་ནི་སྦེ་བཏང་དགོཔ་ཐོན་ཡི་ལགས། ལགས། ད་ཨ་ནི་འབདཝ་ད་གཞུང་གི་ཁ་ཐུག་ལས་ཏེ་འདི་ཚུ་མ་པ་ར་གྱོང་གུད་ཕོག་ནི་གི་ལཱ་ཡང་མེད་པ་ལགས། མི་སེར་གྱི་ཞབས་ཏོག་འབད་ནི་འདི་གིས་ཏེ་འདི་ནང་ལས་ལགས། ཁེབ་ས་བཟོ་ནི་གི་གོ་སྐབས་ར་མིན་འདུག། ད་ཨ་ནི་འབདཝ་ད་ང་བཅས་འབྲུག་བཟའ་སྤྱོད་ལས་འཛིན་བཟུམ་འབད་བ་ཅིན་འདི་ལས་བརྟེན་ཏེ་སྦེ་བྱེམ་སྦོམ་ཕོག་ཅི་ཟེར་ཞུ་ནི་ཨིན། ལགས། ཏེ་ད་རེས་དབྱེ་ཞིབ་འབདཝ་ད་ལུ་ཏེ་ད་སྒོ་བསྡམ་དང་མི་བསྡམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་མི་སེར་ལུ་ཞབས་ཏོག་ཕུལ་མི་འདི་ཏེ་རྩིས་འཇོག་འབད་ནི་མེན་པར་ཏེ་ཁེབ་ས་རྐྱངམ་ཅིག་གུ་འབད་དེ་འབད་བ་ཅིན་ཏེ་དུམ་གྲ་ཅིག་འོས་འབབ་ཡོདཔ་མེདཔ་ཅིག་གཞུང་གི་ཁ་ཐུག་ལས་ཏེ་གཟིགས་ནི་གི་ལགས། འཆར་གཞི་ཡོདཔ་འོང་ཟེར་ཏེ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་རེ་བ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་གིས་སྤྱིར་བཏང་གི་ཐུགས་འཆར་འདི་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར། གཞི་ཅིག་ག་ཅི་ལས་བརྟེན་ཏེ་གིས་སྦེ་འབྲུག་བཟའ་སྤྱོད་ལས་འཛིན་ལུ་འོང་དགོ་པས་ཟེར་ལགས། ད་ནཱ་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་ཅིག་འབདཝ་ད་ནཱ་གི་ཁ་ཐུག་ལས་ཚོགས་ཁང་ནང་ལུ་གསུང་གྲོས་རེ་གནང་སྦེ་གསུང་གྲོས་ཀྱི་གཞི་ཅིག་ག་ཅི་ཐོན་ཡི་ཟེར་བ་ཅིན་དགོས་མཁོ་ཆེ་བའི་གི་ཅ་ནམ་གྱི་རིགས་ནང་འདྲེན་འབད་ནི་ཨིན་པ་ཅིན་དེ་མེན་པས་ཟེར་གྱི་ལོ་རྒྱུས་ཅིག་ཐོན་ཡི་ཟེར། གཅིག་འདི་ནང་འཁོད་ཀྱི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་ནི་གི་ལས་རིམ་སྒྲིག་སྟེ་མནོ་བ་ཅིན་དེ་མེན་ཟེར། མ་གཞི་མདང་ཕྱི་རུ་ང་ར་གི་ལོ་རྒྱུས་ཐོན་མི་གི་ཚོགས་ཆུང་གི་ཁྲི་འཛིན་ར་ནཱ་བཞུགས་ཏེ་གིས་སྦེ་མ་བཏུབ་བཏུབ་སྦེ་ཟེར། ལོ་ཁོ་གི་ཁ་ཐུག་ལས་ལེགས་ཤོམ་སྦེ་གསལ་གནང་ཡི། མ་པ་ནཱ་གིས་གཟིགས་གཟིགསཔ་འོང་ག་ཨིན་པས་ཤེས་ལགས། མ་གཟིགསཔ་འདྲཝ་ཅིག་འབད་བ་ཅིན་ཚོགས་ཁང་ནང་ལུ་ལོ་རྒྱུས་དེ་སྦེ་ཐོན་འབདཝ་ད་རྒྱ་ཁྱད་མ་ཆོད་ཇི་ཁྱད་མ་ཆོད་ཟེར་གྱི་ལོ་རྒྱུས་ནང་ག་ཡང་ཐོན་འབདཝ་ད་མི་དོགས་པ་ཆགས་མི་རྣམ་རྟོག་ལང་མི་ལེ་ཤ་ཐོན་ཡི་ཟེར། ལོགས་གཅིག་ཁ་ལས་ང་ར་གིས་འབྲུག་བཟའ་སྤྱོད་ལས་འཛིན་གྱི་གནས་སྡུད་འདི་ཚུ་བལྟཝ་ད་ཕྱིར་ཚོང་འཐབ་འཐབ་པའི་གི་ཏི་རུ་ལས་བཅད་ས་རུང་འབོར་ཆེ་ཏོག་ཏོ་སྦེ་འདུག། ནང་འདྲེན་འབད་བའི་གི་ཏི་རུ་ལས་བལྟ་ས་རུང་འབོར་ཆེ་ཏོག་ཏོ་སྦེ་འདུག་ཟེར། ཨ་ནི་འབདཝ་ད་འབྲུག་བཟའ་སྤྱོད་ལས་འཛིན་འདི་འགན་ཁུར་ཅིག་འདི་དང་འདི་ཟེརཝ་ཅིག་མེདཔ་འདྲས་མནོ་བའི་གི་དོགས་པ་དང་ཐེ་ཚོམ་ཆགས་མི་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་རྡོག་རྡོག་རེ་རེ་ཅིག་ག་ཅི་འབག་སྟེ་གིས་སྦེ་ཕྱག་ལཱ་གནང་དོ་ག་ཅིག། ལགས་བཀའ་དྲིན་ཆེ་ལགས། ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ང་ར་གིས་ཏེ་ད་ང་བཅས་ར་དབུ་འཕང་མཐོ་བའི་གི་ཚོགས་ཁང་ཆེན་མོའི་ནང་ལུ་ཏེ་གསུང་གྲོས་གནངམ་ད་ལུ་ཏེ་ང་ར་གིས་སྤྲོ་བ་བསྐྱེད་དེ་སྦེ་ར་ཚ་གྱང་འབག་སྟེ་ར་ཏེ་བལྟ་མི་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གིས་མཇལཝ་ད་ཏེ་དངུལ་རྩིས་དང་དཔལ་འབྱོར་དང་དངུལ་རྩིས་ཀྱི་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ཏེ་དེ་སྦེ་ར་ཞུ་ས་མཐོང་ཡི་ལགས། ཏེ་ཨིན་དེ་འབད་རུང་ཞུ་ནི་འདི་དེ་སྦེ་ཞུ་ཡར་སོང་སྟེ་ར་འབད་རུང་ཏེ་ཁོ་ར་གི་ཐུགས་ཁ་ལས་ར་དེ་སྦེ་ཞུ་ནི་གི་འཆར་གཞི་འདི་མེདཔ་འོང་ཟེར་ང་ར་གིས་དེ་སྦེ་ར་མནོ་བཏངམ་མས་ཟེར་ཞུ་ནི་ཨིན། ཡང་ཅིན་ཞུ་རནམ་ད་ལུ་ཏེ་ཁོ་ར་གིས་ད་སེམས་ཁ་ལས་བརྗེད་སོང་སྟེ་སྦེ་ཏེ་དེ་སྦེ་ཞུ་ཡར་སོངམ་ཨིན་ན་མ་ཤེས། མ་པ་སྤུ་ལས་ར་མ་མཁྱེན་པ་འདི་དེ་སྦེ་མི་འོང་ཟེར་མནོ་བཏངམ་མས་ལགས། མ་མཁྱེན་པ་ཅིན་ཏེ་ཁྲི་འཛིན་གྱི་ཁ་ཐུག་ལས་ང་བཅས་ལུ་ར་ཡང་ཅིན་བརྒྱུད་འཕྲིན་གྱི་ཐོག་ལས་སྦེ་འདྲི་དགོ་པས། ཡང་ཅིན་ཡི་གུ་ཅིག་བཏང་སྟེ་སྦེ་ར་འབྲུག་བཟའ་སྤྱོད་ལས་འཛིན་གྱི་ཕྱིར་ཚོང་དང་ནང་འདྲེན་ག་དེ་སྦེ་ཡོད་ཟེར་མི་འདི་ཏེ་ཁོ་གིས་འདྲི་དགོ་པས་ཟེར་ཞུ་ནི་ཨིན། ཏེ་ཁོང་དངུལ་རྩིས་དང་དཔལ་འབྱོར་དང་དངུལ་རྩིས་ཚོགས་ཆུང་ནང་ལུ་ཏེ་ཁོང་གི་འཐུས་མི་ཚུ་ཡང་ག་ར་གཅིག་བ་གཅིག་མཁསཔ་གཅིག་བ་གཅིག་དྲགཔ་ག་ར་འཛུལ་ས་ལས་འཛུལ་ཐོན་ས་ལས་ཐོན་འབད་མི་གི་མི་ངོམ་ཙང་ཙ་འདུག་ལགས། ད་ཨ་ནི་འབདཝ་ད་ཁོང་གིས་མ་མཁྱེནམ་འདི་ཐད་རི་བ་རི་ཏེ་མི་འོང་ཟེར་ར་མནོ་བཏངམ་མས། ཏེ་ཞུ་ཐངས་ཀྱི་ཁྱད་པར་ཅིག་སྦེ་ཡར་སོངམ་འདྲས་ཟེར། ཏེ་ད་ནཱ་གི་ལན་སྦེ་ཏེ་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་གྱི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ད་འབྲུག་བཟའ་སྤྱོད་ལས་འཛིན་འདི་ནི་ག་གནམ་ལོ་1974གི་ལོ་ལུ་ར་ཏེ་འགོ་བཙུགས་བཙུགསཔ་ཨིན་པས་ཟེར་ཞུ་ནི་ལགས། འགོ་བཙུགས་ཐངས་འདི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་པ་ལས་ཏེ་འཁྲུངས་འཁྲུངསམ་གི་ཏེ་ལས་འཛིན་རྙིང་ཤོས་ཅིག་ཨིན་མས་ཟེར་ཞུ་ནི། ད་རེས་བཟུམ་འབད་བ་ཅིན་གཞི་བཙུགས་མཛད་དེ་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ལོ་ངོ་བཅུ་ཕྲག་ལྔ་ལང་མ་ལང་ཅིག་འགྱོ་ནི་འབད་དོ་ལགས། ད་ཨ་ནི་འབདཝ་ད་འགོ་བཙུགསཔ་ད་ར་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་ངོ་མ་འདི་དང་པ་ག་ཅི་སྨོ་ཟེར་བ་ཅིན་མི་སེར་ལུ་མཁོ་ཆེ་བའི་གི་བཟའ་འཐུང་གི་རིགས་ནང་འདྲེན་འབད་ཞིནམ་ད་སྦེ་གསོག་འཇོག་འབད་བཞག་ནི་འདི་མས་ཟེར་ཞུ་ནི། ཨིང་སྐད་ནང་ལུ་འབད་བ་ཅིན་National Food Security Reserve ཟེར་སླབ་ཨིན་ལགས། ཏེ་དང་པ་འདི་ཨིན་མས་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་མི་སེར་སོ་ནམ་པ་ཚུ་གི་སོ་ནམ་གྱི་ཐོན་ཤུགས་ཚུ་ཕྱིར་ཚོང་འཐབ་ནི་འདི་ཨིན་མས་ཟེར་ཞུ་ནི་ལགས། ཏེ་ད་གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་ད་སློབ་གྲྭ་འབྲུག་རྒྱལ་ཁབ་ཀྱི་སློབ་གྲྭ་ཐེམ་ཐད་ཁ་ལས་ཕར་ཏེ་རྒྱ་སྐྱེད་ཚུ་བཀྲམ་སྤེལ་འབད་ནི་འདི་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་ཏེ་གོ་སྐབས་ལེན་ཏེ་སྦེ་ཏེ་ང་བཅས་ཀྱིས་སྦེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི། ཏེ་ང་བཅས་ཀྱི་འགན་ཁུར་འབད་བ་ཅིན་ཏེ་གཅིག་འདི་ད་ནང་འདྲེན་འབད་བའི་གི་ཅ་ཆས་ཚུ་ཆུ་མར་ཁུ་ཏེ་ནི་དང་འདྲཝ་སྦེ་གཞན་ཡང་ཡོད། འདི་ཚུ་ག་ར་བཀྲམ་སྤེལ་འབད་བའི་གི་ཐོག་ལས་སྦེ་ཅ་ནམ་གྱི་གོང་ཚད་ཚུ་ཡར་ད་འཛེགས་མ་བཅུག་པར་སྦེ་ཚད་འཛིན་སྦེ་བཞག་ནི་གི་འགན་ཁུར་འདི་གཅིག་འདི་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ད་ཕྱིར་ཚོང་དང་ནང་འདྲེན་གྱི་ཐད་ཁར་ལྷོདཔ་ད་དུམ་གྲ་ཅིག་ཁ་གསལ་ཏེ་སྦེ་ཞུ་བ་ཅིན་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་ངོ་མ་ར་ད་ཅི་གོང་ལུ་བཅུད་བསྡུ་བ་ཅིན་ཕྱིར་ཚོང་འཐབ་ནི་དང་ནང་འདྲེན་འབད་ནི་འདི་ཨིན་ལགས། ལགས། ཏེ་ནང་འདྲེན་གྱི་ཐད་ཁར་ལྷོདཔ་ད་ལུ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་གནམ་ལོ་2012ལོ་རྐྱངམ་ཅིག་ནང་ལུ་ར་ག་དེ་ཅིག་གི་རྩིས་འབད་ནི་གོ་ཟེར་བ་ཅིན་ས་ཡ་1000 500་ལང་མ་ལང་ཅིག་གི་རྩིས་ཏེ་ང་བཅས་བཟའ་འཐུང་གི་རིགས་ད་ཨ་ནེམ་ཅིག་ནང་འདྲེན་འབད་ནུག་ཟེར་ཞུ་ནི་སྦེ་ཨིན། ནི་དང་འདྲཝ་སྦེ་རྫོང་ཁག་20་ནང་ལས་སོ་ནམ་གྱི་ཐོན་ཤུགས་ཕྱིར་ཚོང་ག་དེ་ཅིག་འཐབ་ཅི་ཟེར་བ་ཅིན་མེ་ཊིག་ཊོན་འབད་བ་ཅིན་17190་དེ་ཅིག་གི་རྩིས་ང་བཅས་ཕྱིར་ཚོང་འཐབ་ནུག་ཟེར་ཞུ་ནི། མ་དངུལ་གུ་ཕབ་འདྲཝ་ཅིག་འབད་བ་ཅིན་ཏེ་ལོ་ཨ་རྟག་ར་ད་ཆ་སྙོམས་གུ་སྦེ་བཀལ་བ་ཅིན་ཨེ་ཝ་རེཇ་འབད་བ་ཅིན་ལོ་ཨ་རྟག་ར་ས་ཡ་745་དེ་ཅིག་གི་རྩིས་ཏེ་ང་བཅས་ཀྱིས་ཕྱིར་ཚོང་འཐབ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ཅི་ད་ནཱ་ལུ་ཞུ་དོ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ད་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ཏེ་འདི་མ་མཁྱེནམ་འདི་མ་པ་ར་མི་འོང་ཟེར་མནོ་བཏངམ་མས་ལགས། དུམ་གྲ་ཅིག་ཞུ་ཐངས་ཀྱིས་སྦེ་དེ་སྦེ་འཛོལ་ཡར་སོཔ་ཨིན། མ་གཞི་ཤེས་ཏེ་སྦེ་ར་དེ་སྦེ་ཞུ་ཞུཝ་ཨིན་པ་ཅིན་འདི་ཏེ་ད་རྟ་ཞཝ་ཆུ་བརྒལ་ཏེ་ར་བརྒལ་དོ་བཟུམ་མའི་གི་ཚོར་སྣང་མི་གི་འབྱུང་ནི་གི་མི་སེར་ཚུ་ལུ་སེམས་ཁར་དེ་སྦེ་འབྱུང་ནི་གི་ཉེན་ཁ་ཡང་འདུག། ཚ་གྱང་སྦོམ་ལང་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ཏེ་ད་རིས་ང་ར་གི་ཁ་ཐུག་ལས་རྫོང་ཁག་20་གི་མི་སེར་ལུ་ར་ཏེ་ཁ་གསལ་ཏེ་སྦེ་ཞུ་ནི་གི་ཏེ་གོ་སྐབས་ཅིག་ཨིན་མས་ལགས། ཏེ་ང་བཅས་ཀྱི་ཕྱིར་ཚོང་དང་ནང་འདྲེན་འདི་ཏེ་འབད་བ་གི་སྡོམ་གྱིས་ད་ཨ་ནི་ཅིག་ཡོད་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། མ་བཏུབ་བཏུབ་སྦེ་གསལ་གནང་ཡི་ཟེར་ལགས། ལོགས་ཅིག་ཁ་ལས་ཚོགས་ཁང་ནང་ལུ་གསུང་གྲོས་སོ་སོ་ཅིག་སྦེ་བྱུང་། ད་ལྟོ་ནཱ་གི་ཁ་ཐུག་ལས་སྙན་ཞུ་ཕུལཝ་ད་ཏི་རུ་གི་གྱངས་ཁ་ནང་ཁར་ཡང་རྩིས་གུ་ཕབ་སྟེ་གི་སྦེ་ཞུཝ་ད་དུམ་གྲ་ཅིག་རྟགས་མ་མཐུནམ་སྦེ་འགྱོཝ་ད་ལུ་དེ་གི་བདེན་རྫུན་གྱི་དབྱེ་བ་འདི་ག་ཅི་ལས་བརྟེན་ཏེ་གི་སྦེ་ཕྱེ་དགོ་པས་ཟེར་བ་ཅིན་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་དེ་སྦེ་བསྣམ་མི་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་དང་མི་སྡེ་དཔལ་འབྱོར་གོང་འཕེལ་ལུ་ལྷན་ཐབས་ཅིག་འབྱུང་དགོ་ནི་མས་ཟེར། ཨ་ནི་འབདཝ་ད་འགན་ཁུར་དེ་སྦེ་བསྣམ་མི་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་དང་མི་སྡེ་དཔལ་འབྱོར་གོང་འཕེལ་ལུ་ལྷན་ཐབས་ཅིག་ག་ཅི་བྱུང་སྟེ་ཡོད་ག་ཟེར་མི་ཅིག་ཞུ། ལགས། ད་འབྲུག་བཟའ་སྤྱོད་ལས་འཛིན་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་གཞི་བཙུགས་གནངམ་ད་ར་རྒྱལ་ཁབ་དང་མི་སེར་གྱི་དོན་ལུ་འཕྲལ་དང་ཕུགས་གཉིས་ཆ་ར་ལུ་ཕན་ཐོགས་ཚུགསཔ་སྦེ་ཏེ་ཞབས་ཏོག་ཕུལ་དགོ་པའི་གི་ཏེ་ལས་འཛིན་ཅིག་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་སྟེ་སྦེ་དེ་སྦེ་བཙུགས་བཙུགསཔ་འབད་ནི་འདི་གིས་ད་རུང་ད་ལྟོ་ང་ར་གིས་བལྟ་སྟེ་འབད་རུང་ཏེ་ཞབས་ཏོག་འདི་ཐད་ཀར་དུ་ཡོད་ཟེར་ཞུ་ནི་ཨིན། དང་པ་ང་བཅས་ཕྱིའི་རྒྱལ་ཁབ་ནང་ལས་ཏེ་མཁོ་ཆེ་བའི་ཅ་ནམ་གྱི་རིགས་ནང་འདྲེན་འབད་ཞིནམ་ད་སྦེ་རྫོང་ཁག་20་ནང་ལུ་བཀྲམ་སྤེལ་འབདཝ་ད་འབད་མི་འདི་གིས་ལགས། འབྲུག་བཟའ་སྤྱོད་ལས་འཛིན་གྱི་ཞབས་ཏོག་ལུ་བརྟེན་ཏེ་སྦེ་ཚོང་ཁང་ཆུང་བ་ཚུ་གི་ཁ་ཐུག་ལས་འབྲུག་བཟའ་སྤྱོད་ལས་འཛིན་གྱི་ཞབས་ཏོག་འདི་ལེན་མི་གྱངས་ཁ་ལས་བཅད་སོང་པ་ཅིན་ཉུང་ཤོས་1200་དེ་ཅིག་འབྲུག་བཟའ་སྤྱོད་ལས་འཛིན་ནང་ལས་བུང་ཚོང་གི་ཞབས་ཏོག་ལེན་ཞིནམ་ད་སྦེ་ཁོང་ཚོང་ཚུ་འགོ་བཙུགས་ས་གནས་ཐེམ་ཐེ་ཁ་ལས་ཕར་ཏེ་ཁོང་ར་གི་འཚོ་བའི་གནས་སྟངས་འདི་དེ་སྦེ་སྐྱོང་དོ་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ར་གི་གཞུང་གི་སྲིད་བྱུས་དང་ལམ་ལུགས་འབད་དེ་འབད་རུང་ཚོང་རིག་འདི་ལགས། ཨིང་སྐད་ནང་འབད་བ་ཅིན་ཨེན་ཊར་པི་ནར་ཤིབ། ཨ་ནི་གོང་འཕེལ་བཏང་ནི་འདི་འབད་དོ་བ་ལགས། ཨ་ནི་འབདཝ་ད་ལུ་ཨ་ནི་གི་ཐད་ཁར་ལྷོདཔ་ད་འདི་ཏེ་ཐད་ཀར་དུ་ཏེ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི། དང་པ་གི་ཐད་ཁར་ལྷོདཔ་ད། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་འབྲུག་རྒྱལ་ཁབ་ཀྱི་མི་སེར་སོ་ནམ་པ་ཚུ་གིས་ཏེ་སོ་ནམ་ཐོན་སྐྱེད་ཚུ་ཕྱིར་ཚོང་འཐབ་པའི་གི་ཐོག་ལས་སྦེ་མི་སེར་སོ་ནམ་པ་ཚུ་ལུ་ཁོང་གི་འོང་འབབ་ཡར་སེང་འབད་བའི་གི་ཐོག་ལས་སྦེ་འཚོ་བ་སོ་ནམ་ལུ་བརྟེན་སྐྱོང་མི་ཚུ་གི་ལུ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་བརྒྱ་ཆ་ལས་བཅད་སོང་པ་ཅིན་ཧ་ལམ་བརྒྱ་ཆ་60་མ་ལངམ་ཅིག་གི་རྩིས་ཁོང་གི་འཚོ་བ་ང་བཅས་སོ་ནམ་ལུ་བརྟེན་ཏེ་སྡོད་མི་ཚུ་འདུག་པ་ལགས། ང་བཅས་ར་སོ་ནམ་པ་ཚུ་ཨིན་མས། ད་ཨ་ནི་འབདཝ་ད་ལུ་ཏེ་ང་ར་གིས་ཤེས་དོ་བཟུམ་འབད་བ་ཅིན་གཞུང་གི་སྲིད་བྱུས་འཆར་གཞི་ལས་རིམ་ག་ཅི་ར་བརྩམས་ཏེ་འབད་རུང་གཙོ་བོ་ར་མི་སེར་ཡར་གོང་འཕེལ་བཏང་ནི་གི་དོན་ལུ་འབད་དོ་བ། ད་ཨ་ནི་འབདཝ་ད་ལུ་ཏེ་འབྲུག་བཟའ་སྤྱོད་ལས་འཛིན་གྱིས་སོ་ནམ་གྱི་ཐོན་ཤུགས་ཕྱིར་ཚོང་འཐབ་མི་ལས་བརྟེན་ཏེ་སྦེ་ཏེ་ཁེ་ཕན་འདི་ཏེ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་མ་དངུལ་གུ་ཕབ་འདྲཝ་ཅིག་འབད་བ་ཅིན་ཏེ་ལོ་ཨ་རྟག་ར་ང་བཅས་མི་སེར་སོ་ནམ་པ་ཚུ་ལུ་ཏེ་ག་དེ་ཅིག་བཟོ་དོ་ཟེར་བ་ཅིན་བསྡོམས་ཀྱིས་ས་ཡ་748་དེ་ཅིག་གི་རྩིས་མི་སེར་གྱི་འོང་འབབ་སྦེ་སོ་ནམ་ཕྱིར་ཚོང་གི་ཐོག་ལས་ཡོད་ཟེར་ཞུ་ནི་ལགས། ཏེ་ནི་དང་འདྲཝ་སྦེ་ང་བཅས་ཚོང་བཙོང་ཁྲལ་གྱི་ཁྲལ་ལས་བརྟེན་ཏེ་སྦེ་འབྲུག་བཟའ་སྤྱོད་ལས་འཛིན་གྱིས་ལོ་ལྟར་བཞིན་དུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ག་དེ་ཅིག་ཕུལཝ་སྨོ་ཟེར་བ་ཅིན་ས་ཡ་57་དེ་ཅིག་གི་རྩིས་ཏེ་ང་བཅས་ར་ཚོང་བཙོང་ཁྲལ་ལས་བརྟེན་ཏེ་སྦེ་ཁྲལ་གྱི་ཐོག་ལས་སྦེ་ཏེ་ང་བཅས་འབྲུག་གཞུང་ལུ་ཏེ་ཕྱག་ཞུ་བའི་བསྒང་ཡོད་ཟེར་ཞུ་ནི་ལགས། བཞི་པ་གི་ཐད་ཁར་ལྷོདཔ་ད་ལུ་ད་གཞུང་དབང་ལས་འཛིན་ཟེར་མི་འདི་དང་པ་ཞབས་ཏོག་གི་ཐོག་ལས་སྦེ་རྒྱལ་ཁབ་ལུ་ཕྱག་ཞུ་དགོ་པས་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་རའི་ནཱ་འབྲུག་རྒྱལ་ཁབ་ནང་ལུ་འབྲུག་པའི་གི་ན་གཞོན་ཚུ་ཕྱོགས་མར་འཛུལ་ས་ལས་འཛུལ་ཐོན་ས་ལས་ཕྱོགས་མཐའ་འཁྱོལ་ཏེ་སྦེ་ཏེ་ཐོན་ས་ལས་ཐོན་སྦེ་འབད་བའི་སྒང་ལས་ཏེ་གཞུང་གི་ཁ་ཐུག་ལས་ལཱ་གཡོག་སྤྲོད་དགོ་པས་ལགས། ད་ཨ་ནི་འབདཝ་ད་ལུ་གཞུང་དབང་ལས་འཛིན་ཚུ་གི་འགན་ཁུར་ཅིག་ཏེ་ལཱ་གཡོག་སྤྲོད་ནི་འདི་ཨིན་མས་ཟེར་ཏེ་ང་ར་གིས་དེ་སྦེ་མནོ་བཏངམ་མས་ལགས། ད་ཨ་ནི་འབདཝ་ད་ལུ་འབྲུག་བཟའ་སྤྱོད་ལས་འཛིན་གྱིས་ད་ལྟོ་བཟུམ་འབད་བ་ཅིན་ཏེ་ལཱ་ང་བཅས་ནང་ལུ་ལཱ་འབད་མི་ག་དེ་ཅིག་ཡོད་སྨོ་ཟེར་བ་ཅིན་317་དེ་ཅིག་ཡོད་ཟེར་ཞུ་ནི། ཧེ་མ་ཚར་གཅིག་500་མ་ལངམ་ཅིག་གུ་ལྷོད་ཅི་ལགས། ཏེ་མཇུག་ར་ཏེ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ད་ཐད་ཀར་གྱི་ཞབས་ཏོག་འདི་ག་ཅི་ཡོད་སྨོ་ཟེར་བ་ཅིན་སོ་ནམ་གྱི་ཐོན་ཤུགས་ཕྱིར་ཚོང་འཐབ་པ་ལས་བརྟེན་ཏེ་སྦེ་ཕྱིར་ཚོང་དང་ནང་འཛིན་ཊེ་ཌི་ཌེ་ཕི་སིཊ་ཟེར་སླབ་མི་ཨིང་སྐད་ནང་ལུ། ད་ཨ་ནི་ནང་ལུ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་རྩིས་ཆད་ཀྱི་ལོ་རྒྱུས་གསུངམ་འབདཝ་ད་ང་ར་གི་ཁ་ཐུག་ལས་ངོས་ལེན་དེ་སྦེ་ར་ཕུལ་ནི་ཨིན་ཟེར་ལགས། ཨིནམ་ད་ལུ་ལོགས་ཅིག་ཁ་ལས་ང་བཅས་ར་གི་རྒྱལ་ཁབ་ནང་ལོ་རྒྱུས་ག་ཅི་ར་སླབ་རུང་ཁག་ཆེ་ཏོག་ཏོ་ཅིག་འདི་མི་སྡེ་དཔལ་འབྱོར་གོང་འཕེལ་ལུ་ར་བསྐྱེད་དགོ་པས་ཟེར། མི་སྡེ་དཔལ་འབྱོར་གོང་འཕེལ་འདི་མགྱོགས་དྲགས་སྦེ་ཐལ་དགོ་པས། དུས་ཚོད་དང་བསྟུན་ཏེ་གིས་སྦེ་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་འདི་ཁག་ཆེ་ཏོག་ཏོ་ཨིན་པས་ཟེར། ཆུང་བ་ལས་འཛིན་ཚུ་གིས་ལོགས་ཅིག་ཁ་ལས་མི་སྡེ་གི་ཞབས་ཏོག་ཡང་གཟིགས་དགོ་པས། ལོགས་ཅིག་ཁ་ལས་ཚོང་ལམ་ཅིག་ཡང་གཟིགས་འབདཝ་ད་ཚོང་ལམ་གྱི་དམིགས་པ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ལས་སྡེ་འདི་ཚུ་ལུ་སྒེར་སྡེ་གི་ཚོང་རྐྱབ་མི་འདི་ཚུ་ལུ་དོ་འགྲན་འབད་དོ་ཟེར་བའི་གི་ལོ་རྒྱུས་ཐོན་འབདཝ་ད་སྒེར་སྡེ་འདི་ཡར་རྒྱས་མ་འགྱོ་མི་འདི་གཞུང་དབང་ལས་འཛིན་ཚུ་གི་འགན་ཁུར་ལས་བརྟེན་ཏེ་ཨིནམ་འདྲས་མནོ་བའི་གི་དོགས་པ་ཅིག་ཆགས་ཅི་ཟེར། འདི་གུ་ཐུགས་བཞེད་ཅིག་ག་དེ་སྦེ་གནང་དོ། ལགས་བཀའ་དྲིན་ཆེ་ལགས། འདི་མ་པ་ཚ་གྱང་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། ཏེ་གཞུང་གི་སྲིད་བྱུས་དང་ལམ་ལུགས་ཚུ་ག་ར་ཏེ་ང་བཅས་ར་སྒེར་སྡེ་འདི་ག་དེ་དྲག་དྲག་གོང་འཕེལ་དང་སྒྲིང་སྒྲིང་བཏང་ནི་གི་སྲིད་བྱུས་འདི་དེ་སྦེ་ར་ཨིན་མས། ང་ར་གིས་ལེགས་ཤོམ་སྦེ་ར་ཧ་གོ་ཟེར་ཞུ་ནི་ཨིན། ཨིན་དེ་འབད་རུང་ད་ང་བཅས་འབྲུག་བཟའ་སྤྱོད་ལས་འཛིན་བཟུམ་ཅིག་འབད་བ་ཅིན་ད་ང་བཅས་ཚོང་ལམ་གྱི་ལྕགས་སྒོ་རྐྱབ་སྟེ་སྦེ་བལྟ་བ་ཅིན་ལགས། མར་ཀེཊ་ཤེར་འདི་བལྟ་བ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་མར་ཀེཊ་ཤེར་འདི་ཚོང་ལམ་གྱི་ལྕགས་སྒོ་འདི་གནམ་མེད་ས་མེད་ཉུང་སུ་ཅིག་ལས་བརྒལ་མེད་ཟེར་ཞུ་ནི། ད་དཔེ་འབད་བ་ཅིན་ཆུམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཚོང་ལམ་གྱི་ལྕགས་སྒོ་འདི་མར་ཀེཊ་ཤེར་འདི་15%་ར་ཨིན་ལགས། ལགས། 15%་ར་ཨིན་ཟེར་ཞུ་ནི། 85%་ཟེར་མི་འདི་ཏེ་ང་བཅས་ར་སྒེར་སྡེ་ཚུ་གིས་སྦེ་ལཱ་འབདཝ་མས་ལགས། ནི་དང་འདྲཝ་སྦེ་ཏེ་ང་བཅས་ར་མར་ཁུ་འདི་མས་ལགས། ཏེ་མར་ཁུ་འདི་འབད་དེ་འབད་རུང་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་མར་ཀེཊ་ཤེར་འདི་10་དེ་ཅིག་ར་ཨིན་ལགས། ལགས། ཏེ་ནི་དང་འདྲཝ་སྦེ་གཞན་ཅ་རྣམས་ཚུ་གི་ནང་ལུ་ཡང་ཏེ་ང་བཅས་ཀྱི་མར་ཀེཊ་ཤེར་འདི་21་དང་25་ཐོན་30་དེ་ཅིག་གི་ནང་འཁོད་ནང་མ་གཏོགས་ཏེ་གནམ་མེད་ས་མེད་སྦོམ་སྦེ་མེད་ཟེར་ཞུ་ནི། ད་ནི་འབདཝ་ད་ལུ་ཏེ་གཞུང་ལུ་ཏེ་འགྲན་བསྡུར་སྦོམ་སྦེ་ར་འདི་ཏེ་མིན་ནུག་ཟེར་མནོཝ་མས་ལགས། ཏེ་ཚ་གྱང་སྦོམ་སྦེ་ལང་དགོཔ་མིན་ནུག་ཟེར། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་འབྲུག་བཟའ་སྤྱོད་ལས་འཛིན་གྱིས་ནང་འདྲེན་འབད་མི་གི་ཏེ་ཅ་རྣམས་ཀྱི་གྱངས་ཁ་འདི་བལྟ་བ་ཅིན་སྒེར་གྱིས་འབད་མི་ལས་ལོག་ལྟབ་གསུམ་ལྟབ་ཀྱིས་ཉུང་སུ་ཡོད་ཟེར་ཞུ་ནི་ལགས། ང་བཅས་ཀྱིས་ཚད་ཅིག་ལས་བརྒལ་མེད་ལགས། མི་སེར་ལུ་དགོས་མཁོ་ཆེ་བའི་གི་ཅ་རྣམས་ཚད་ཅིག་ལས་བརྒལ་མེད་ཟེར་ཞུ་ནི། ང་བཅས་ར་སྒེར་སྡེ་ནང་ལུ་ལོག་ལྟབ་གསུམ་ལྟབ་སྦེ་ཡོད་ལགས། ཏེ་ནི་ད་དཔེ་འབད་བ་ཅིན་ཕར་བེང་ཀོག་ལས་ཐོན་མི་གི་ཅ་ལ་ཚུ་ང་བཅས་འབྲུག་བཟའ་སྤྱོད་ལས་འཛིན་ནང་ལུ་ཕུད་རྡོག་ཅིག་མེད་ལགས། ཏེ་འདི་ཚུ་གི་ཐད་ཁར་ལྷོདཔ་ད་ཏེ་འགྲན་བསྡུར་གྱི་ཚ་གྱང་ལང་དགོཔ་ར་མེད་ཟེར་ཞུ་ནི། ཏེ་གཅིག་འདི་ད་གཅིག་འདི་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འགྲན་བསྡུར་མེན་པར་འབད་ཞིནམ་ད་ད་ང་བཅས་མི་མང་ཤོས་ཅིག་གིས་གཞུང་དབང་ལས་འཛིན་ཡོད་པའི་སྒང་ལས་འགྲན་བསྡུར་འབད་དོ་བཟུམ་མའི་གི་ཏེ་ལཱ་འབད་ཐངས་ཅོག་ར་འཐད་འབདཝ་ད་དེ་སྦེ་ར་མནོ་ཡང་མྱོང་མས་པ་ལགས། ཏེ་ང་ར་གིས་དེ་མ་ཧེ་མ་དེ་སྦེ་ར་མནོ་ཡང་སྲིད་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་ཏེ་ལྷན་ཐབས་རྒྱབ་སྐྱོར་སྦོམ་སྦེ་འདུག་མནོ་བཏང་མས་ལགས། དཔེ་འབད་བ་ཅིན་ང་བཅས་ར་ནཱ་འབྲུག་པའི་ནང་ལུ་གོ་རོ་སི་རི་གི་ཏེ་ཚོང་ཁང་ཆུང་ཀུ་ཅིག་བཙུགས་ནི་ཨིན་པ་ཅིན་འདི་ལུ་ཉམས་མྱོང་མེད། གནས་སྐབས་མེད། ཁོང་ར་འབྲེལ་བ་མེད་པའི་སྒང་ལས་ཆུམ་དང་མར་ཁུ་གཞན་མཁོ་ཆེ་བའི་གི་ཅ་ལ་ག་ཅི་འབད་དེ་འབད་རུང་ཕྲང་ཕྲང་ས་ཏེ་མར་ཁོང་ར་ཀམ་པ་ནི་ནང་ལས་བཏོན་མི་ཚུགས་པས་པ་ལགས། ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཏོན་མི་ཚུ་ཆ་མཉམ་ཏེ་བར་ཚོང་རྐྱབ་མི་ཚུ་ལས་མེན་པར་འབད་ཞིནམ་ད་ཕྲང་ཕྲང་ས་ཏེ་ཆུམ་འབད་བ་ཅིན་ཏེ་ཁོང་ར་ཕར་བཟོ་སྐྲུན་ལས་སྡེ་ནང་ལས་ར་ཕེཀ་ཊི་རི་ནང་ལས་ར་ང་བཅས་དེ་སྦེ་འབག་འོང་མས། མར་ཁུ་འབད་རུང་འདི་དང་འདྲ་གཞན་མི་ཚུ་ཡང་དེ་སྦེ་འབག་འོང་མས། ཨ་ནི་འབདཝ་ད་ཏེ་ཁོང་ཕར་འགྱོ་མ་ཚུགས་མི་ཚུ་ཚོང་ཁང་ཆུང་ཀུ་ཚུ་གི་ཁ་ཐུག་ལས་འབྲུག་བཟའ་སྤྱོད་ལས་ཏེ་ཞབས་ཏོག་ཚུ་སྤྱོད་པའི་སྒང་ལས་ཁོང་ཡང་འཚོ་བ་འདི་ལུ་བརྟེན་ཏེ་སྦེ་ཁོང་ར་ཚོང་གི་ལཱ་འདི་གོང་འཕེལ་འགྱོ་བའི་ཁར་ལུ་ཏེ་ཁོང་ར་གི་འཚོ་བའི་གི་གནས་སྟངས་ཡང་འདི་ལུ་བརྟེན་ཏེ་སྦེ་སྐྱོང་མི་ཡང་ཉུང་ཤོས་1200་དེ་ཅིག་ཡོད། ཏེ་འདི་གི་ཐད་ལས་བལྟ་བ་ཅིན་འདི་ཏེ་འགྲན་བསྡུར་སྦེ་མེན་པར་འབད་ཞིནམ་ད་ཏེ་རྒྱབ་སྐྱོར་སྦོམ་སྦེ་ཨིན་མས་ཟེར་ཞུ་ནི་ཨིན། ད་ལོགས་ཅིག་ཁ་ལས་བལྟ་བ་ཅིན་འགྲན་བསྡུར་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་རེས་སྐབས་ཅིག་ང་བཅས་ར་ད་ཞི་གཡོགཔ་ཚུ་གི་དངུལ་ཕོགས་འདི་ཡར་སེང་བཏང་དོ་ཟེར་བའི་སྒང་ལས་ག་ར་ད་ཁྱིམ་གྱི་ཁང་གླ་ཚུ་ཡང་ཡར་འཛེགས་མི་འགྱོ་ག་སྨོ་ཟེར། ད་ཅ་རྣམས་ཀྱི་གོང་ཚད་ཚུ་ཡང་ཡར་འཛེགས་འགྱོ་ནི་འོང་ཟེར་བའི་གི་ཐུགས་ཀྱི་ཚ་གྱང་སྦོམ་སྦེ་འདུག་པ་ལགས། ད་ཨ་ནི་བཟུམ་གྱི་ཐུགས་ཀྱི་ཚ་གྱང་ཡོད་པ་ཅིན་ཚོང་ལམ་ནང་ལུ་ཚོང་རྐྱབ་མི་ཚུ་གི་བར་ན་ལུ་འགྲན་བསྡུར་འདི་ཨིན་ཅི་མིན་ཅི་དགོ་ཟེར་ཞུ་ནི། ད་ཁྱོད་ཀྱིས་ཅ་ལ་ཅིག་བཙོངམ་མས། ང་གིས་ཅ་ལ་ཅིག་བཙོངམ་མས། ང་བཅས་གཉིས་ཀྱི་ཅ་ལ་འདི་ཕར་མི་གིས་ཉོ་དགོཔ་འདྲཝ་ཅིག་འབད་བ་ཅིན་ཡང་སྤུས་ཚད་ར་ལེགས་ཤོམ་དགོ། ཡང་གོང་ཚད་ར་ཁེ་ཏོག་ཏོ་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཞུང་དབང་ལས་འཛིན་གྱི་ཁ་ཐུག་ལས་ད་མར་ཀེཊ་ཤེར་འབད་བ་ཅིན་མར་ཀེཊ་ཤེར་བརྒྱ་ཆ་ལས་བཅད་སོང་པ་ཅིན་ཏེ་15 20་དེ་ཅིག་གི་རྩིས་ར་མས། འདི་ལས་བརྟེན་ཏེ་སྦེ་ཕར་འགྲན་བསྡུར་བྱིན་ཏེ་སྦེ་འགྲན་བསྡུར་འབད་མི་ལས་བརྟེན་ཏེ་སྦེ་ཏེ་ང་བཅས་ར་ཞབས་ཏོག་སྤྱོད་མི་མི་སེར་ཉམ་ཆུང་ཚུ་གི་ཁ་ཐུག་ལས་གོང་ཚད་ཁེ་ཏོག་ཏོ་སྦེ་ཐོབ་ནི་གི་ཁེ་ཕན་ཡོད་པ་ཅིན་ང་འབད་བ་ཅིན་འགྲན་བསྡུར་ཡོད་མི་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི། ཨིན་དེ་འབད་རུང་ད་ལྟོ་འདི་འགྲན་བསྡུར་སྦོམ་འདི་མེད། ཨིན་དེ་འབད་རུང་ཏེ་ད་བུང་ཚོང་གི་ཐད་ཁར་ལྷོདཔ་ད་མཁོ་ཆེ་བའི་གི་ཅ་རྣམས་ཀྱི་ཐད་ཁར་ལྷོདཔ་ད་འགྲན་བསྡུར་ཡོད་ག་ཟེར་བ་ཅིན་ཏེ་འདི་ནང་ལུ་ཡོདཔ་འོང་ཟེར་ཞུ་ནི། ཡོད་མི་འདི་ང་བཅས་ར་གི་ལྟ་བ་ང་བཅས་ར་གི་གཞི་བཙུགས་འབད་མི་གི་དམིགས་ཡུལ་དང་འཁྲིལ་ཏེ་ར་ཨིན་ལགས། དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ཅ་རྣམས་ཀྱི་གོང་ཚད་ཚུ་ཏེ་ ཡར་ཐེངས་པོ་ཅིག་ཡར་ཕར་འགྱོ་མ་བཅུག་པར་སྦེ་འོས་འབབ་དང་ལྡན་ཏོག་ཏོ་སྦེ་ཚད་འཛིན་སྦེ་བཞག་ནི་འདི་འབད་དོ་བ་ལགས། ཨ་ནི་འབདཝ་ད་ལུ་འགྲན་བསྡུར་མ་འབད་བ་ཅིན་འདི་འོས་འབབ་དང་ལྡན་ཏོག་ཏོ་སྦེ་ཚད་འཛིན་སྦེ་བཞག་ནི་གི་གོ་སྐབས་ར་མེད་པ་ལགས། ལགས་ལགས། གོང་ཚད་ཡར་སེང་འགྱོ་བའི་གི་ཉེན་ཁ་བཀག་ཚུགས་པའི་གི་ཐབས་ལམ་ཅིག་འདི་ནང་འདུག་ཟེར་ལགས། ད་ལོགས་གཅིག་ཁ་ལས་སྒོ་བསྡམ་དགོཔ་དང་བཞག་དགོ་པའི་གི་ལོ་རྒྱུས་རེ་ཐོན་འབད་མི་འདི་གཅིག་འདི་འབྱུང་འགྱུར་ལས་བརྟེན་ཏེ་ཨིན་པས། ད་ཅི་ནཱ་གིས་ངོ་སྤྲོད་གསུངམ་ད་ར་ཞལ་གྱིས་བཞེས་གནང་ཡི། བཀའ་དྲིན་ཆེ་ཟེར་ལགས། ད་འབྲུག་བཟའ་སྤྱོད་ལས་འཛིན་བཟུམ་ཅིག་ལུ་གཞི་བཞག་པ་ཅིན་2020ལུ་ཨིནམ་འདྲཝ་ཅིག་འབད་བ་ཅིན་མ་པ་ནཱ་ལས་ད་ཅི་སྒྲ་ཅིག་ཆུང་ཀུ་ཅིག་དཔག་སྟེ་གི་སྦེ་གསུངས་གནང་ཡི། ཀོ་བིཌ་ལས་བརྟེན་ཏེ་གི་སྦེ་ནད་ཡམས་ལས་བརྟེན་ཏེ་གི་སྦེ་གཞུང་ཡང་བྱེམ་ཕོགཔ་དང་གཞུང་དབང་ལས་འཛིན་ཚུ་ལུ་ཡང་བྱེམ་དེ་སྦེ་ར་ཕོག་ཅི་ཟེར། རྒྱུ་ཨིན་པ་ཅིན་ཡོདཔ་ཅིག་ས་ཡ་112དེ་ཅིག་གི་རྩིས་ཕོག་ནུག་ཟེར། 2020ལུ། 2021ལུ་ཨིནམ་འདྲཝ་ཅིག་འབད་བ་ཅིན་ས་ཡ་41དེ་ཅིག། 2022ལུ་ཨིནམ་འདྲཝ་ཅིག་འབད་བ་ཅིན་ས་ཡ་70དེ་ཅིག་གི་རྩིས་འབདཝ་ད་རྣམ་རྟོག་ལང་སི་སི་གི་གཞི་ཅིག་འདི་རྒྱུ་དེ་སྦེ་ཕོགཔ་ད་ལུ་རྒྱུ་ཅིག་ག་ཅི་ལས་བརྟེན་ཏེ་གི་སྦེ་ཕོག་ཅི་ག་ཟེར། འགན་ཁུར་འདི་འདི་དེ་ར་འདུག། མི་སྡེ་གི་ཕན་ཐོགས་འདི་འདི་སྦེ་ར་བྱུང་ནུག། རྒྱལ་ཁབ་ཀྱི་མི་སྡེ་རྒྱལ་ཁབ་དང་མི་སྡེ་དཔལ་འབྱོར་གོང་འཕེལ་ལུ་ལྷན་ཐབས་སྦོམ་སྦེ་ར་བྱུང་སྟེ་འདུག། ཨིན་རུང་ལོགས་གཅིག་ཁ་ལས་རྒྱུ་དེ་སྦེ་ཕོག་འབད་མི་ནི་ད་མཐུན་ཏོག་ཏོ་སྦེ་མི་གི་འབོ་བ་ཕྱི་འགྱུར་འགྱོ་ནི་གི་ཉེན་ཁ་འདུག་ལགས། འདི་ཅིག་ག་ཅི་ཟེར་ནི། ལགས་བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ཁག་དྲགས་ཅིག་མས་ལགས། ད་འབྱུང་འགྱུར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། འདས་པའི་གི་ལོ་གསུམ་ཟེར་མི་འདི་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་འཛམ་བུ་གླིང་ག་ཏེ་ལུ་ཡང་ཏེ་ཁོང་ར་ཨ་རྟག་འབད་མི་གི་ཚོང་གི་ལཱ་ཚུ་འབད་མ་ཚུགས། ཏེ་འདི་ཅོག་ར་འཐདཔ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཧེ་མ་རྒྱལ་རབས་ནང་ལུ་ཐོན་མ་མྱོང་མི་གི་ཏེ་རྣམ་རྟོག་མེད་པའི་རི་ལས་ལྕེ་རིགས་མེད་པའི་ཆརཔ་ཟེར་དོ་བཟུམ་སྦེ་ཨིན་མས། ཏེ་གནམ་མེད་ས་མེད་ཉེན་ཁ་ཆེ་བའི་གི་ནད་གཞི་འདི་ང་བཅས་ར་ནང་ལུ་ཐོན་འབད་བའི་སྒང་ལས་གཞུང་འབད་དེ་འབད་རུང་འདྲ་གཞུང་མིན་ཚོགས་པ་སྒེར་སྡེ་གཞུང་དབང་ལས་འཛིན་ག་ཡང་ཁོང་ར་གི་འཆར་གཞི་དང་འཁྲིལ་ཏེ་སྦེ་ལཱ་འབད་མ་ཚུགས་ཟེར་ཞུ་ནི་ལགས། འབད་མ་ཚུགསཔ་ལས་བརྟེན་ཏེ་སྦེ་འདི་གི་གྱོང་གུད་སྒེར་སྡེ་ཚུ་ལས་གྱོང་གུད་སྦོམ་སྦེ་ར་ཕོག་སྟེ་ཡོད་ལགས། འདི་དང་འདྲཝ་སྦེ་གཞུང་དབང་ལས་འཛིན་ཚུ་ལས་དེ་སྦེ་ར་འོང་དོ་མས་ལགས། འདི་བཟུམ་སྦེ་ང་བཅས་ར་གཞུང་ལུ་འབད་དེ་འབད་རུང་ཏེ་གྱོང་གུད་སྦོམ་སྦེ་ར་ཕོག་སྟེ་ཡོད་ལགས། ཏེ་རྒྱུ་མཚན་གཅིག་འདི་ཏེ་འདི་ད་ཏེ་ང་བཅས་ར་ནད་ཡམས་ལུ་ཁག་བཀལཝ་མེན། ཏེ་འདི་འདི་ཐད་རི་བ་རི་འདི་གུ་གཅིག་འདི་འདི་ར་ཨིན་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ཏེ་ག་ར་འདི་ལས་བརྟེན་ཏེ་སྦེ་ཨིན་ན་ཟེར་བ་ཅིན་ཏེ་ང་བཅས་འབྲུག་བཟའ་སྤྱོད་གཞན་མི་ལུ་ང་ཞུ་ནི་མེད། ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་འདི་འདི་ལས་རྐྱངམ་ཅིག་མེན་ཟེར་ཞུ་ནི། ལགས། ཏེ་མ་པ་གཅིག་ལས་ད་ང་བཅས་འབྲུག་བཟའ་སྤྱོད་ལས་འཛིན་འདི་ནད་ཡམས་ཀྱི་སྐབས་ལུ་གཞུང་གི་ཁ་ཐུག་ལས་ཐུགས་གཏད་དེ་སྦེ་ང་བཅས་ལུ་དམིགས་བསལ་གྱི་གོ་སྐབས་སྦེ་གནང་ཡི་ཟེར་ཞུ་ནི་ལགས། ད་ནད་ཡམས་ཀྱི་སྐབས་ལུ་ཉེན་ཁ་ཐོན་པའི་གི་སྐབས་ལུ་ཕྱི་རྒྱལ་ཁབ་ནང་ལས་བཟའ་འཐུང་གི་རིགས་འདི་ཚུ་ལོག་ལྟབ་གསུམ་ལྟབ་སྦེ་ཏེ་མཁོ་སྒྲུབ་འབད་དགོཔ་ཐོན་ཡི་ཟེར་ཞུ་ནི། ད་མཁོ་སྒྲུབ་འབདཝ་ད་ལུ་ཧེ་མ་གི་མར་ཀེཊ་ནང་ལུ་ད་ང་བཅས་ཚོང་ལམ་ནང་ལུ་མི་གིས་ཉོ་མི་དགོ་མི་གི་ཚད་གཞི་ལས་ལྷག་སྟེ་སྦེ་ལོག་ལྟབ་སྦེ་ང་བཅས་ཀྱིས་ལེན་ཡི་པ་ལགས། ལགས། ཏེ་ལེནམ་ད་ལུ་ཏེ་མ་པ་བཙོང་མི་ཚུགས་འོང་ཟེར་མེདཔ་འགྱོ་ནི་གི་ཉེན་ཁ་ཡོད་ཟེར་མི་འདི་ང་བཅས་ར་གིས་ལེགས་ཤོམ་སྦེ་ཤེས་ཡི་ཟེར་ཞུ་ནི། ཏེ་ང་བཅས་ར་གི་འབྲེལ་བ་ཡོད་མི་གི་ལས་སྡེ་ཚུ་ལས་ང་བཅས་ཀྱིས་ཞུ་ཡི་ལགས། དེ་སྦེ་ཉེན་ཁ་ཡོད་སྨ་རེ། འདི་ག་ར་ལེན་ད་པ་ཅིན་ཟེར། དེ་འབདཝ་ད་ལུ་གཞུང་གི་ཁ་ཐུག་ལས་གཙོ་རིམ་འདི་ར་ད་རྒྱལ་ཁབ་ཀྱི་ནད་ཡམས་ཀྱི་གནས་སྟངས་འདི་ཧ་གོ་མ་ཚུགསཔ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་འདི་ག་བཟའ་འཐུང་གི་རིགས་ཆ་མཉམ་ཕྱི་རྒྱལ་ཁབ་ལས་ནང་འདྲེན་འབད་དགོཔ་ལས་བརྟེན་ཏེ་སྦེ་གལ་སྲིད་ཏེ་ང་བཅས་ར་གི་མར་འཛུལ་སྒོ་འདི་ཚུ་ག་ར་སྒོ་བསྡམས་ཏེ་སྦེ་ཡུན་རིངམོ་སྦེ་ཕྱེ་མ་ཚུགསཔ་འདྲཝ་ནང་འདྲེན་འབད་མ་ཚུགསཔ་འདྲཝ་འབད་བ་ཅིན་ཏེ་ང་བཅས་ར་མི་སེར་ཚུ་ལུ་བཟའ་འཐུང་གི་རིགས་འདི་ལངམ་སྦེ་མི་འོང་། ཨ་ནི་འབདཝ་ལས་བརྟེན་ཏེ་སྦེ་ད་ལྟོ་གི་གཙོ་རིམ་འདི་ག་དེ་མང་མང་ནང་ན་བཙུགས་ནི་འདི་ཨིན་ཟེར། མེདཔ་འགྱོ་ནི་གི་ད་ལྟོ་ཚ་གྱང་ལང་དགོཔ་མེད་ཟེར། ཏེ་ཨ་ནི་བཟུམ་གྱི་བཀའ་རྒྱ་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་ནང་འདྲེན་འབད་ཡི་ཟེར་ཞུ་ནི་ལགས། ནང་འདྲེན་འབད་ཚར་བའི་གི་རྗེས་སུ་ཏེ་ང་བཅས་ར་གཞུང་གི་ཁ་ཐུག་ལས་སྲིད་བྱུས་ཚུ་ཐབས་ལམ་ཚུ་མ་བཏུབ་བཏུབ་བཏོན་མི་དབང་མངའ་བདག་རིན་པོ་ཆེ་ཁོ་ར་གིས་ར་དབུ་ཁྲིད་གནང་སྟེ་སྦེ་ཏེ་ཐབས་ཤེས་ཚུ་འདྲ་མིན་སྣ་ཚོགས་བཏོན་སྦེ་འབད་བའི་སྒང་ལས་ཏེ་གོ་ལེ་སྦེ་སྦེ་ནད་གཞི་གི་ཏེ་སྒྲིག་གཞི་འདི་ཚུ་ཡང་སུ་ཅིག་སྦེ་འགྱོ། ཏེ་ཕར་ལས་ཕྱི་རྒྱལ་ཁབ་ལས་ནང་འདྲེན་འབད་ནི་ཏེ་ཐོབ་འབད་བའི་སྒང་ལས་ཏེ་གོང་ཚད་ཀྱི་ཐད་ལས་འབད་རུང་ང་བཅས་ཀྱིས་ཉོཝ་ད་གོང་ཚད་མཐོ་སུ་སྦེ་ཡོད་མི་ཚུ་ཤུལ་ལས་ཏེ་མར་ཕབ་སྟེ་སྦེ་བཙོང་དགོཔ་ཐོན་ཡི་ལགས། ལ་ལུ་ང་བཅས་ར་གི་མཛོད་ཁང་ཚུ་ནང་མ་ཤོང་པར་ཏེ་རྫོང་ཁག་ཁལ་གཅིག་གི་སློབ་གྲྭ་ནང་ལས་ཕར་སློབ་གྲྭ་གི་སྤྱི་དོན་ཁང་ཚུ་ནང་ལུ་ཡང་བཞག་དགོཔ་འབད་བའི་སྒང་ལས་ཡུན་རིངམོ་སྦེ་བཞག་པའི་སྒང་ལས་ཏེ་དེ་ནང་ལས་ཏེ་ལ་ལུ་རུལ་ལ་ལུ་ཧམ་བཏགས་ཏེ་སྦེ་ཏེ་ལེ་ཤ་མེདཔ་ཡར་སོ་ཡི་ལགས། ཏེ་དེ་ལས་བརྟེན་ཏེ་ཧ་ལམ་ང་བཅས་ཀྱི་ས་ཡ་48དེ་ཅིག་གི་རྩིས་དེ་ལུ་བརྟེན་ཏེ་གྱོང་གུད་ཕོག་ཡི་ཟེར་ཞུ་ནི་ཨིན། ལགས། ཏེ་ནི་དང་འདྲཝ་སྦེ་ད་སོ་ནམ་ཚོང་ཁང་ཟེར། ཏེ་ལགས། ང་བཅས་འབྲུག་བཟའ་སྤྱོད་ལས་འཛིན་གྱི་རྒེད་འོག་ལེ་ཤ་ཅིག་ནང་ལུ་ར་སོ་ནམ་ཚོང་ཁང་འདི་འཛིན་སྐྱོང་འཐབ་སྟེ་སྦེ་སྡོད་ཡི་ལགས། ཏེ་སོ་ནམ་ཚོང་ཁང་ཟེར་མི་འདི་རུང་མ་པ་གཞུང་གི་ཁ་ཐུག་ལས་གཞི་བཙུགས་གནངམ་ད་ང་འདི་དུམ་གྲ་ཅིག་བར་ན་ལས་ལགས། བཀྱེབ་གཏོགས་དགོ་ནི་མས་ལགས། ད་ཅི་མ་པ་ནཱ་གི་སོ་ནམ་ཚོང་ཁང་དང་ཏེ་བའི་བེག་གི་ལས་རིམ་འདི་གི་སྐོར་ལས་ད་ཅི་གོང་ལས་ངོ་སྤྲོད་ནང་ཡང་ཞུ་དེས་ལགས། ལགས། དེ་གི་ཐད་ཁར་ལུ་གཞི་འདི་ལས་བརྟེན་ཏེ་གི་སྦེ་གྱོང་ཕོག་ཅི་ཟེར་བ་ཅིན་གཞུང་གི་ཁ་ཐུག་ལས་སབ་སི་ཌི་ཟེར་སླབ་ཨིན་པས་སྨོ་ལགས། ལྷན་ཐབས་ཀྱི་འཆར་དངུལ་ལྷན་ཐབས་ཀྱི་མ་དངུལ་ལས་འབོར་ཆེ་ཏོག་ཏོ་སྦེ་གནང་སྟེ་གི་སྦེ་འདུག་ཟེར། ཨ་ནི་ཅིག་དོགས་པ་སེལ་དགོ་ནི་མས་ལགས། གྱོང་ཕོག་མི་འདི་གཞི་འདི་ལས་བརྟེན་ཏེ་ཨིནམ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ལྷན་ཐབས་ཀྱི་འཆར་དངུལ་གནང་མི་འདི་དེ་སྒྲིག་ཅིག་ག་དེ་སྦེ་བྱུང་མ་ཚུགསཔ་ལས་བརྟེན་ཏེ་གི་སྦེ་གྱོང་ཕོག་ཅི་ག་ཟེར་མི་ཅིག། ཐུགས་བདེན་ལགས། ནཱ་གིས་གསུངས་དོ་བཟུམ་སྦེ་ད་ ད་གཞུང་གི་ཁ་ཐུག་ལས་སོ་ནམ་ཚོང་ཁང་ཟེར་ཏེ་འབད་རུང་འདྲ་ཏེ་ད་བཟའ་འཐུང་གི་ཅ་རྣམས་ཀྱི་རིགས་ནང་འདྲེན་འབད་ནི་གི་དོན་ལས་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འདི་ནཱ་གིས་གསུང་དོ་བཟུམ་སྦེ་གནང་སྟེ་ཡོད་ཟེར་ཞུ་ནི། འགོ་བཙུགསཔ་ད་ལུ་རྒྱབ་སྐྱོར་རེ་མ་བཏུབ་བཏུབ་སྦེ་གནང་སྟེ་ཡོད་ལགས། ད་སོ་ནམ་ཚོང་ཁང་ཟེར་མི་ཚུ་ཡང་འགོ་བཙུགསཔ་ད་གི་དམིགས་ཡུལ་འདི་རྒྱལ་ཁབ་དང་མི་སེར་མཐའ་ཟུར་གྱི་ས་གནས་ཚུ་ནང་ལུ་སྡོད་མི་ཚུ་ལུ་བཟའ་འཐུང་གི་རིགས་འདི་ཚུ་འཇམ་ཏོང་ཏོ་སྦེ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་གནམ་མེད་ས་མེད་ལེགས་ཤོམ་ཡོད་ཟེར་ཞུ་ནི། ཨིནམ་ད་ལུ་ཏེ་ད་མར་ལག་ལེན་འཐབ་པའི་གི་སྐབས་ལུ་འདི་གཙོ་བོ་ར་མི་སེར་གྱི་ཞབས་ཏོག་གི་མི་སེར་ལུ་ཕན་ཐོགས་ནི་གི་དོན་ལུ་འབདཝ་ལས་བརྟེན་ཏེ་སྦེ་ད་དཔེ་འབད་བ་ཅིན་རྒེད་འོག་ལ་ལུ་ནང་ལུ་ཁྱིམ་གུང་པ་10 15དེ་ཅིག་ལས་བརྒལ་མེད་དེ་འབད་རུང་ཏེ་སོ་ནམ་ཚོང་ཁང་བཙུགས་དོ་ཡོད་ལགས། ཨ་ནི་ཚུ་ལས་འདི་འོང་འབབ་བཟོ་ནི་གི་གོ་སྐབས་ར་མིན་ནུག་པ། ད་ཨ་ནི་འབདཝ་ད་སོ་ནམ་ཚོང་ཁང་ལས་བརྟེན་ཏེ་སྦེ་ཏེ་འབྲུག་བཟའ་སྤྱོད་ལས་འཛིན་ལུ་འདི་གྱོང་གུད་འདི་སྦོམ་སྦེ་ཕོག་ཅི་ཟེར་ཞུ་ནི། ཕོག་སྟེ་འབད་རུང་ཏེ་རུང་གཞུང་གི་སྲིད་བྱུས་ར་མི་སེར་ལུ་ཕན་ཐོགསཔ་སྦེ་བཟོ་ནི་གི་དོན་ལུ་ཨིན་མས་ལགས། ད་ཨ་ནི་འདི་གི་སྲིད་བྱུས་འདི་གུ་གཞི་བཞག་སྟེ་སྦེ་ང་བཅས་ཀྱིས་ལཱ་འབད་དེ་སྦེ་ར་སྡོད་ཡི་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ཀོ་བིཌ་19གི་སྐབས་ལུ་ཏེ་སོ་ནམ་གྱི་ཐོན་ཤུགས་ཚུ་ཕར་ཕྱིར་ཚོང་འཐབ་ནི་གི་ཏེ་དུམ་གྲ་ཅིག་ལཱ་ཁག་རྐྱབ་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་དོ་རུང་མི་སེར་གྱི་མཐའ་དོན་ལུ་གཟིགས་ཏེ་སྦེ་ཏེ་བའི་བེཀ་འདི་ཚུ་འགོ་བཙུགས་འབདཝ་ད་ལུ་ཏེ་མ་པ་འགོ་བཙུགསཔ་ད་གི་ལག་ལེན་འཐབ་ནི་གི་ཏེ་མ་དངུལ་འདི་གནང་ཡི་ལགས། ཏེ་འདི་གིས་ལང་མ་ཚུགས་པར་འདི་གིས་གྱོང་གུད་ཕོག་ཅི་པ་ལགས། ཏེ་གཞན་དེ་ཅིག་གིས་གཞུང་གི་ཁ་ཐུག་ལས་གྱོང་གུད་ཕོག་མི་ཚུ་ཡང་ཏེ་གཞུང་ཁོང་ར་གི་ཁ་ཐུག་ལས་སྦེ་གནང་ནི་ཟེར་ཞལ་གྱིས་བཞེས་ཏེ་སྦེ་ཏེ་ཤུལ་ལས་གནང་རནམ་ད་ལུ་ཏེ་གཞུང་གི་ཁ་ཐུག་ལས་གནང་མ་ཚུགས། གཞུང་གི་ཁ་ཐུག་ལས་གནང་མ་ཚུགས་མི་འདི་ཏེ་གནང་ནི་གི་ཐུགས་འདོད་མེད་པ་མེན་མས་ལགས། ཏེ་ད་ང་བཅས་ར་རྒྱལ་ཁབ་འདི་ནང་དོག་འབདཝ་ད་ལུ་ཡུལ་མི་ཚུ་ག་ར་ཧེ་མ་འཆར་གཞི་ནང་མེད་མི་གི་ལས་སྣ་ཚུ་ལེ་ཤ་སྦེ་འགོ་འདྲེན་འཐབ་དགོཔ་ཐོན་འབདཝ་ད་འདི་ནང་འགྲོ་སོང་སྦོམ་སྦེ་ཡར་སོང་། དེ་ལས་འདི་རུ་རྒྱལ་ཁབ་ནང་ལུ་ཏེ་གཅིག་བ་གཅིག་ཁག་ཆེཝ་སྦེ་གཙོ་རིམ་ཁག་ཆེ་བའི་གི་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་ཕྱག་ལཱ་ལེ་ཤ་ཐོན་འབདཝ་ད་ལུ་ཏེ་འདི་ལས་བརྟེན་ཏེ་སྦེ་ང་བཅས་གནང་མ་ཚུགས་འབདཝ་ད་འདི་གིས་ཏེ་ང་བཅས་ལུ་གྱོང་གུད་ཕོག་ཅི་ཟེར་ཞུ་ནི་ཨིན་ལགས། ལགས་ལགས། འབདཝ་ད་ལུ་ཏེ་གྱོང་གུད་ཕོག་མི་འདི་སྤྱིར་བཏང་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཨ་རྟག་འབད་མི་གི་ལཱ་ལས་བརྟེན་ཏེ་མེན་པར་ཨ་ནི་བཟུམ་གྱི་དམིགས་བསལ་གྱི་ལས་རིམ་ཚུ་འགོ་འདྲེན་འཐབ་དགོཔ་ཐོན་འབདཝ་ད་འདི་གིས་ཏེ་ང་བཅས་ལུ་གྱོང་གུད་ཕོག་ཅི་ཟེར་ཞུ་ནི། ལགས་ལགས། ད་ད་ལྟོ་གི་ནང་ལུ་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་ལྟ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་དཀའ་ངལ་འདི་དཀའ་ངལ་སྦེ་ར་བཞག་པ་ཡང་མི་བཏུབ་པས། འདི་སེལ་ནི་གི་དོན་ལུ་ཐབས་ལམ་དང་འོས་འབབ་ཚུ་ག་དེ་སྦེ་ར་གཟིགས་དོ་ག་གི་གྲོས་བསྡུར་འབད་གེ་ཟེར་ལགས། ད་ལྟོ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གིས་འབད་རུང་ལྟ་མ་འཕྲོ་མཐུད་དེ་གི་སྦེ་གཟིགས་གནང་། ད་ལྟོ་གི་ལས་རིམ་འདི་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ར་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། མོང་སྒར་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་འདི་རང་ཟླ་བདུན་པའི་ཚེས་5ལས་6བར་སྤྱི་ཟླ་8པའི་ཕྱི་ཚེས་21ལས་22ཉིན་གྲངས་གཉིས་ཀྱི་རིང་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2023དང་24གི་འཆར་དངུལ་ཆ་འཇོག་གྲུབ་ཡོད་མི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གནང་བ་སྤྲོད་ནི་དང་གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་ལུ་གསུང་གྲོས་གནང་ནི་ཨིནམ་ལས་བརྟེན་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་8པའི་ཕྱི་ཚེས་14གི་དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་པའི་གསལ་བསྒྲགས་ཞུ་ནི་དང་འབྲེལ་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་གསལ་འདེབས་ཕུལཝ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་མི་སྟོབས་འགོ་དཔོན་འོགམ་དང་གཅིག་ཁར་ཀླད་ཀོར་2327317གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་EGPརིམ་ལུགས་ཀྱི་ཐོག་ལས་རྩིས་ལོ་2023དང་24ལོའི་དོན་ལུ་སྣུམ་འཁོར་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་ཕྱི་ཚེས་22ཀྱི་ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། ཁྱེད་ག་ར་Electronic Patient Information System EPISགི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་ལྷན་ཁག་གིས་སྣུམ་འཁོར་ནང་འདྲེན་བཀག་དམ་གྱི་ཐད་ལུ་མགྱོགས་པ་ར་ལྷན་རྒྱས་གཞུང་ཚོགས་ལུ་གྲོས་འདེབས་ཅིག་ཕུལ་ཞིནམ་ལས་ཐག་བཅད་འོང་ཟེར་ཨིན་པས། མི་ག་ར་ཨིན་རུང་རོགས་ཀྱི་གྲངས་སུ་མི་ཚུད་པས་ཟེར་ཏེ་མནོ་མི་དང་ཡང་མི་གཞན་མི་ཚུ་རང་བ་དྲག་སྦེ་སྡོདཔ་མས་ཟེར་བའི་གི་མནོ་བསམ་བཏང་སྟེ་ར་སྡོད་པ་ཅིན་ཏེ་Fear of Missing Out ཟེར་མི་སེམས་ནད་འདི་ཐོབ་དོ་བཟུམ་ཅིག་ཡོདཔ་ཨིན་མས། མཉེན་ཆས་བཟོ་མི་ཚུ་གིས་སླབ་མི་ནང་མི་མང་ཤོས་ཅིག་གིས་ར་མཉེན་ཆས་འདྲ་བཤུས་རྐྱབ་མི་དང་ཕར་ཚུར་བཀྲམ་ནི་འདི་ཏེ་ཁྲིམས་འགལ་ཨིནམ་མི་ཤེས་པས་ཟེར་ཨིན་པས། ད་གནས་ཚུལ་ཁ་གསལ། རྒྱལ་ཁབ་ནང་སྣུམ་འཁོར་ནང་འདྲེན་བཀག་དམ་འབད་མི་གི་ཏེ་དུས་ཚོད་འདི་ཚང་པ་བདུན་ཕྲག་ཀ་ཀོ་གཅིག་ལས་བརྒལ་མེདཔ་ལས་སྣུམ་འཁོར་ཚོང་འབྲེལ་འཐབ་མི་ཚུ་ཏེ་གཞུང་གིས་ཁོང་གི་དཀའ་ངལ་ལུ་བལྟ་སྟེ་གྲོས་ཐག་བཅད་པའི་རེ་བ་བསྐྱེད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་སྣུམ་འཁོར་ནང་འདྲེན་བཀག་དམ་འབད་མི་འདི་གིས་ཁོང་གི་ཚོང་ལཱ་གུ་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིནམ་ད་ནང་འདྲེན་བཀག་དམ་འདི་ཏེ་འཕྲོ་མཐུད་དེ་ར་བཞག་པ་ཅིན་ལས་སྡེ་ལ་ལུ་ཅིག་གིས་ལཱ་འབད་མི་ཚུ་ཡང་ཏེ་བཏོན་བཏང་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་པས། ཏེ་གཞུང་གིས་རྒྱལ་ཁབ་ནང་ལུ་ཕྱི་དངུལ་གསོག་འཇོག་ཉུང་སུ་འགྱོ་དོ་ཡོདཔ་ལས་དཔལ་འབྱོར་ལོག་སྟེ་ར་ཏེ་ཡར་དྲག་བཏང་ནི་གི་དོན་ལུ་ན་ཧིང་སྤྱི་ཟླ་8པའི་ནང་ལས་སྣུམ་འཁོར་ནང་འདྲེན་འདི་བཀག་དམ་འབད་དེ་ཡོདཔ་ཨིན། རྒྱལ་ཁབ་ནང་སྣུམ་འཁོར་ནང་འདྲེན་འདི་ཤུལ་མའི་གཟའ་སྤེནམ་ཚུན་ཚོད་བཀག་དམ་འབད་དེ་འོང་ནི་ཨིན་མས། ཏེ་ན་ཧིང་སྤྱི་ཟླ་8པའི་ནང་གཞུང་གིས་ཟླཝ་དྲུག་གི་རིང་སོ་ནམ་འཕྲུལ་ཆས་དང་བཟོ་སྐྲུན་གྱི་སྣུམ་འཁོར་དེ་ལས་ལྟ་བཤལ་ལས་སྡེ་དང་མི་མང་སྐྱེལ་འདྲེན་ནང་ལག་ལེན་འཐབ་མི་གླ་འཁོར་དང་བཱསི་ཚུ་མ་གཏོགས་གཞན་མི་སྣུམ་འཁོར་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་ཡོདཔ་ཨིན། དེ་ལས་དུས་ཅི་སྤྱི་ཟླ་2པའི་ནང་ད་རུང་ར་དངུལ་རྩིས་ལྷན་ཁག་གིས་སྣུམ་འཁོར་ནང་འདྲེན་བཀག་དམ་འདི་ཟླཝ་གི་རིང་ཕར་འཕུལ་རྐྱབ་ཡོདཔ་སྦེ་གསལ་བསྒྲགས་འབད། སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་འབད་བ་ཅིན་ཧེ་མའི་ལོ་གཅིག་གི་རིང་ལས་སྡེ་ཚུ་གིས་ཚོང་ལཱ་འབད་ནི་འདི་ལཱ་ཁག་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། ད་ལས་བྱེདཔ་ཚུ་ནང་ལས་ནི་ནང་ལུ་ཡིག་ཚང་ནང་ལུ་ཉུང་ཤོས་ར་མི་30 40དེ་ཅིག་ཡོད་ཟེར་ཞུ་ནི་ལགས། ནི་ཚུ་ལུ་ནི་ད་ང་བཅས་ར་ཟླ་རིམ་བཞིན་དུ་གི་ཏོ་ལོབ་ཏེ་སྤྲོད་ནི་ནང་ཡང་ཏེ་ལཱ་ཁག་བཏང་ནི་བཟུམ་ཅིག་འདུག་ཟེར། ད་ང་བཅས་ར་ནཱ་སར་བིསི་དང་ད་ང་ནཱ་པཱརཊསི་ནི་ནང་ལས་ཚོང་འབྲེལ་འཐབ་མི་འདི་གིས་སྦེ་ད་ལྟོ་གི་འཛིན་སྐྱོང་གི་ཏེ་མ་དངུལ་ལས་ལང་མི་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཡུན་རིངམོ་སྦེ་ར་ཡར་སོང་སྟེ་ནཱ་ལས་ཕར་ང་བཅས་ལས་བྱེདཔ་ཟེར་ནི་མེད་ག་ཟེར་ནི་མེད་ཏེ་ད་ནི་ཚུ་ཡང་ཏེ་ད་ཏོ་ལོབ་འདི་ཚུ་མེད་པར་སྦེ་བཏང་དགོ་པའི་དུས་ཚོད་ཐོན་ནི་མས་ཟེར་ཞུ་ནི་ལགས། Till now we survived because of our savings, though we have huge. ད་ལྟོ་ཚུན་ཚོད་ང་བཅས་རའི་གི་མ་དངུལ་གསོག་འཇོག་འབད་དེ་ཡོད་མི་ལུ་བརྟེན་ཏེ་ཚུགས་ཅི། ཏེ་ཁང་གླ་བཏབ་ནི་དང་དངུལ་ཕོགས་སྤྲོད་ནི་ནང་འགྲོ་སོང་སྦོམ་འགྱོ་སྟེ་ཡོད་རུང་འདི་ཚུ་ག་ར་མ་དངུལ་གསོག་འཇོག་ནང་ལས་བཏང་སྟེ་ཡོད། གཞུང་གིས་སྣུམ་འཁོར་ནང་འདྲེན་འདི་བཀག་དམ་འབད་དེ་ར་བཞག་པ་ཅིན་ལཱ་འབད་མི་དག་པ་ཅིག་བཏོན་བཏང་དགོ་ནི་མས། We have to slash some of our staff or lay off our staff. སྣུམ་འཁོར་ཚོང་འབྲེལ་འཐབ་མི་ཚུ་གཞུང་གིས་གྲོས་ཐག་བཅད་ནི་ལུ་སྒུག་པའི་བསྒང་ཨིན་མི་དང་བསྟུན་ཁོང་ལ་ལུ་ཅིག་གིས་སྣུམ་འཁོར་ནང་འདྲེན་འདི་བཀག་དམ་འབད་དེ་ར་བཞག་ནི་ཨིན་པ་ཅིན་ཁོང་གི་ཚོང་ལཱ་ཉམས་མ་བཅུག་ནིའི་དོན་ལས་དུམ་གྲ་ཅིག་ཡངས་ཆག་བཏང་ཚུགས་པ་ཅིན་བསམ་འཆར་བསྐྱེདཔ་ཨིན་མས། གཞུང་གི་ཁ་ཐུག་ལས་ཏེ་ག་རི་ད་བལྟ་སྟེ་གི་སྦེ་ནི་ནང་ལུ་ལེགས་ཤོམ་སྦེ་དབྱེ་ཞིབ་འབད་དེ་གི་སྦེ་ཏེ་ད་མི་སེར་ལུ་མཁོ་བ་ཡོད་མི་གི་ཏེ་ག་རི་ཏེ་ད་ང་བཅས་ར་ཆུང་བ་འདི་ཚུ་མས་ནི་ཚུ་ལུ་ཏེ་བཏང་ནི་ཡོདཔ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར་ཞུ་ནི་ལགས། Earlier, we used to, because there was no restriction, we could. ཧེ་མ་འབད་བ་ཅིན་ལམ་ལུགས་འདི་མེདཔ་ལས་སྣུམ་འཁོར་ག་དེ་ཅིག་ར་དགོ་རུང་ནང་འདྲེན་འཐབ་ཚུགས། ཏེ་ནང་འདྲེན་བཀག་དམ་འབད་བའི་ཤུལ་ང་བཅས་རའི་ཟད་འགྲོ་བདའ་མ་ཟུན་པར་ལཱ་ཁག་བཏང་དོ། གཞུང་ལུ་ཡང་མ་དངུལ་གྱི་སྟབས་མ་བདེཝ་ཡོད་དེ་འབད་རུང་ང་བཅས་ལུ་ཟླཝ་རེ་ནང་ཉུང་ཤོས་སྣུམ་འཁོར་30དེ་རེ་ནང་འདྲེན་འཐབ་ཆོགཔ་སྦེ་བཟོ་བ་ཅིན་ཡང་ཅིན་དངུལ་ཀྲམ་འབུམ་12ལས་15ཚུན་གྱི་བར་ན་འབད་མི་སྣུམ་འཁོར་ཚུ་ནང་འདྲེན་འཐབ་ཆོགཔ་སྦེ་བཟོ་བ་ཅིན་ང་བཅས་ཡང་འཇམ་ཏོང་ཏོ་སྦེ་ཚོང་ལཱ་འབད་ཚུགས་ནི་མས། And below la, at least 30 units a month la. If they allow us to import that, then easily we can sustain la, ma'am. འབྲུག་རྒྱལ་ཁབ་ཀྱིས་སྤྱི་ལོ་2021ལུ་སྣུམ་འཁོར་སྟོང་ཕྲག་8དེ་ཅིག་ནང་འདྲེན་འབད་ནུག། ཏེ་རྒྱལ་ཁབ་ནང་ཕྱི་དངུལ་གསོག་འཇོག་ཉུང་སུ་འགྱོ་མི་གི་རྒྱུ་རྐྱེན་གཙོ་བོ་ཅིག་སྣུམ་འཁོར་ནང་འདྲེན་འདི་ཨིན་མས། ན་ཧིང་སྤྱི་ཟླ་8པའི་ནང་སྣུམ་འཁོར་ནང་འདྲེན་བཀག་དམ་འབད་བའི་སྐབས་བློན་ཆེན་བློ་གྲོས་ཚེ་རིང་གིས་སྣུམ་འཁོར་ནང་འདྲེན་བཀག་དམ་འབད་ནི་དེ་གིས་ལོ་གཅིག་ནང་དངུལ་ཀྲམ་ཐེར་འབུམ་5ལྷགཔ་ཅིག་གསོག་འཇོག་འབད་ཚུགས་ཟེར་གསུངས་ཡི། རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་ ན་ཧིང་སྤྱི་ཟླ་ལྔ་པའི་ནང་ཡུ་ཨེསི་ཌོ་ལར་ས་ཡ་780་དེ་ཅིག་འབད་ས་ལས་དུས་ཅི་སྤྱི་ཟླ་ལྔ་པའི་ནང་ཡུ་ཨེསི་ཌོ་ལར་ས་ཡ་500་ལྷག་ཙམ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ད་ལྟོ་སྣུམ་འཁོར་ནང་འདྲེན་བཀག་དམ་གྱི་ཐད་ལུ་གྲོས་ཐག་མ་བཅད་དེ་འབད་རུང་དངུལ་རྩིས་ལྷན་ཁག་གིས་བཀོད་མི་ནང་མགྱོགས་པ་ར་ལྷན་རྒྱས་གཞུང་ཚོགས་ལུ་གྲོས་འདེབས་ཅིག་ཕུལ་ཞིནམ་ལས་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འཕྲུལ་རིག་གོང་འཕེལ་འགྱོ་དོ་ཡོད་མི་དང་བསྟུན་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་བཅོས་མའི་རིག་པ་འདི་གིས་ཏེ་མི་ཚུ་སྡོད་ཐངས་དང་ལཱ་འབད་ཐངས་ཚུ་བསྒྱུར་བཅོས་འབད་ཚུགས་པའི་འཕྲུལ་རིག་ཅིག་ཨིན་པས། ཨིན་རུང་ཏེ་འཕྲུལ་རིག་འདི་གིས་གནོད་པ་ཡང་ཡོདཔ་ལས་མི་ཚུ་གིས་ཚ་གྱང་དང་གོ་སྐབས་གཉིས་ཆ་ར་གི་སྐོར་ལས་ཧ་གོ་དགོཔ་འདི་ཁག་ཆེཝ་སྦེ་ཡོདཔ་ཨིན་པས། ཏེ་བྷུ་ཊཱན་ཨི་ཀོ་ཟེར་མི་འབྲུག་གི་རྩོམ་རིག་དུས་སྟོན་གྱི་ནང་རང་ལུགས་ཀྱི་ཏེ་ལམ་སྲོལ་དང་འཕྲུལ་རིག་གི་གོང་འཕེལ་འདྲ་མཉམ་བཞག་དགོ་པའི་གི་སྐོར་ལས་གྲོས་བསྡུར་འབད་ནུག། ཨོསི་ཊྲེ་ལི་ཡ་གི་ནིའུ་སའུཐ་ཝེལསི་གཙུག་ལག་སློབ་སྡེ་ནང་ལས་བཅོས་མ་རིག་པའི་ཚན་རིག་གཙོ་འཛིན་མཁས་དབང་ཊོ་བི་ཝཱལ་ཤི་གིས་སླབ་མི་ནང་བཅོས་མའི་རིག་པ་འདི་མི་ཚེའི་གནས་སྟངས་ཡར་དྲག་བཏང་ནི་ནང་ལག་ལེན་འཐབ་བཏུབ་པའི་ཡིད་ཆེས་བསྐྱེད་དོ་ཡོདཔ་མ་ཚད་གོ་བརྡ་ཡང་སྤེལ་དོ་ཡོདཔ་ཨིན་མས། དོ་རུང་ཁོ་གིས་སླབ་མི་ནང་བཅོས་མ་རིག་པའི་འཕྲུལ་རིག་འདི་གིས་སྦེ་འབྲུག་ལུ་ཤེས་རིག་དང་གསོ་བའི་ཞབས་ཏོག་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤད་ཅི། ཏེ་མཁས་དབང་འདི་གིས་སླབ་མི་ནང་ཤེས་རིག་ནང་ལུ་ཅེཊ་ཇི་པི་ཊི་འདི་གིས་ལཱ་ལེ་ཤ་ཅིག་འབད་དེ་སློབ་སྟོན་འབདཝ་མས་ཟེར་ཨིན་མས། དེ་བཟུམ་སྦེ་ཧེ་མའི་ཐིམ་ཕུག་བརྡ་དོན་འཕྲུལ་རིག་གླིང་གའི་བཀོད་ཁྱབ་གཙོ་འཛིན་འགོ་དཔོན་མཁས་དབང་ཚེ་རིང་སྲིད་རྒྱལ་རྡོ་རྗེ་གིས་སླབ་མི་ནང་བཅོས་མའི་རིག་པ་འདི་གིས་འབྲུག་རྒྱལ་ཁབ་བཟུམ་ལུ་གོ་སྐབས་ཡོདཔ་སྦེ་བཤད་ཅི། འཕྲུལ་རིག་ལུ་བརྟེན་ཏེ་འགྱུར་བ་སྦོམ་སྦེ་འཛམ་གླིང་རྒྱལ་ཁབ་ག་ཏེ་ཡང་ཨ་ནེ་སྦེ་འགྱོཝ་ད་ལུ་ད་འདི་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་ད་རྒྱབ་ཁ་ལུ་ད་འདི་ལུས་པ་གིས་མི་བཏུབ་པས། ཏེ་ཨ་ནི་འབདཝ་ད་ལུ་ད་འཕྲུལ་རིག་འདི་ཏེ་ང་བཅས་ཀྱིས་གཡོག་བཀོལ་ནི་དང་ཏེ་འཕྲུལ་རིག་དང་བརྟེན་པའི་གི་རིག་རྩལ་འདི་ཚུ་ཡར་རྒྱས་གོང་འཕེལ་བཏང་། དེ་ལས་འཕྲུལ་རིག་འདི་ང་བཅས་ར་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། དོ་རུང་ཁོ་གིས་སླབ་མི་ནང་འཕྲུལ་རིག་འདི་ལུ་བརྟེན་པའི་ཚ་གྱང་ཡོད་དེ་འབད་རུང་རྒྱལ་ཁབ་ནང་ལམ་ལུགས་སྲོལ་དང་འཕྲུལ་རིག་ཚུ་གི་བར་ན་འདྲ་མཉམ་བཟོ་དགོ་པའི་དུས་ཚོད་ཅིག་ཨིན་ཟེར་བཤད་ཅི། རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་དོན་ལུ་འདི་ལུ་གཙོ་བོ་བཏོན་སྦེ་འབདཝ་ད་ལུ་ད་ཅི་ང་བཅས་ར་མནོ་བསམ་བཏང་དགོཔ་འདི་ག་ཅི་ཨིན་མོ་ཟེར་བ་ཅིན་ད་ང་བཅས་འཕྲུལ་རིག་གོང་འཕེལ་འདི་ཡར་རྒྱས་འཕྲུལ་རིག་གོང་འཕེལ་ལུ་བརྟེན་ཏེ་ཡར་རྒྱས་འགྱོཝ་ད་ལུ་ད་ང་བཅས་ར་སྔར་སྲོལ་ལམ་ལུགས་དེ་ལས་ང་བཅས་ར་གི་ལམ་སྲོལ་ཁྱད་ཆོས་མ་འདྲཝ་ལེ་ཤ་ཡོད་མི་འདི་ཚུ་ཏེ་འདི་ཉམས་མ་བཅུག་པར་སྦེ་ཏེ་འདི་གཉིས་གཅིག་ཁར་སྦེ་ཏེ་ཡར་རྒྱས་གོང་འཕེལ་འགྱོ་ནི་འདི་ཏེ་གནམ་མེད་ས་མེད་ཁག་ཆེ་བས། ཏེ་གྲོས་བསྡུར་ལས་རིམ་གྱི་སྐབས་ལུ་འཕྲུལ་རིག་འདི་ལུ་བརྟེན་ཏེ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་གྲ་སྒྲིག་འབད་དགོཔ་ཁག་ཆེ་བའི་སྐོར་ལས་ལོ་རྒྱུས་ཚུ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། མི་ག་ར་ཨིན་རུང་རོགས་ཀྱི་གྲངས་སུ་མི་ཚུད་པས་ཟེར་ཏེ་མནོ་མི་དང་ཡང་མི་གཞན་མི་ཚུ་རང་བ་དྲག་སྦེ་སྡོདཔ་མས་ཟེར་བའི་གི་མནོ་བསམ་བཏང་སྟེ་ར་སྡོད་པ་ཅིན་Fear of Missing Out ཟེར་མི་གི་སེམས་ནད་འདི་ཐོབ་དོ་ཡོདཔ་ཨིན་པས། ཏེ་སེམས་ཁམས་མཁས་མཆོག་ཚུ་གིས་འབད་བ་ཅིན་ད་རེས་འཛམ་གླིང་འདི་ཌི་ཇི་ཊལ་གྱི་དུས་ཚོད་ཁར་ལུ་ལྷོད་མི་དང་བསྟུན་ཏེ་སེམས་ནད་ཐོབ་མི་ཡང་མང་སུ་ཐོན་དོ་ཡོདཔ་ཨིན་པས། ཏེ་སེམས་ནད་འདི་འཇམ་ཏོང་ཏོ་སྦེ་ངོས་འཛིན་འབད་མ་ཚུགས་མི་ཅིག་འབདཝ་ལས་ཏེ་གཞུང་འབྲེལ་གྱི་ཐོ་བཀོད་འབད་དེ་མེད་རུང་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་གི་སེམས་ཁམས་མཁས་མཆོག་ཚུ་གིས་སླབ་མིའི་ནང་ཏེ་འབྲུག་པའི་ན་གཞོན་ཚུ་ལུ་སེམས་ནད་འདི་ཐོབ་ནི་གི་ཉེན་ཁ་ཆེ་སུ་ཡོད་ཟེར་ཨིན་མས། ཁྱོད་ར་མི་སྡེ་བརྡ་བརྒྱུད་ཚུ་ནང་དུས་ཡུན་ལེ་ཤ་གི་རིང་མི་ཚུ་བཞེས་སྒོ་ཟ་བར་ཟ་ཁང་ཚུ་ནང་འགྱོ། དེ་ལས་ས་གོ་དགའ་ཏོག་ཏོ་ཚུ་ནང་བཤལ་བར་འགྱོ། ཡང་ཅིན་གོ་ལ་འཇའ་ཆི་ཆི་ཚུ་བཏོན་ས་བལྟ་ནི་ཡོད་ག། ཏེ་མི་སྡེ་བརྡ་བརྒྱུད་ཨིནསི་ཊ་གརམ་དང་ཕེསི་བུཀ་དེ་ལས་ཊིཀ་ཊོཀ་ནང་འདི་ཚུ་བལྟ་སྟེ་འབདཝ་ད་ཁྱོད་ར་ཡང་ཁོང་བཟུམ་སྦེ་འབད་མི་ཚུགས་པས་ཟེར་མནོ་དོ་འོང་། དེ་སྦེ་མནོ་བསམ་བཏང་སྟེ་འབད་བ་ཅིན་ཁྱོད་ལུ་Fear of Missing Out ཟེར་མི་སེམས་ནད་ཡོད་པའི་རྟགས་ཨིན་མས། Technological Forecasting and Social Change ཟེར་མི་དུས་དེབ་དང་འཁྲིལཝ་ད་སེམས་ནད་འདི་གི་རྟགས་མཚན་ཡང་དུས་ཡུན་ཚད་ལས་བརྒལ་ཏེ་མི་སྡེ་བརྡ་བརྒྱུད་ཚུ་བལྟ་ནི་དང་རང་དང་རོགས་མི་སྡེ་བརྡ་བརྒྱུད་ནང་སྡོད་མི་ཚུ་གི་བར་ན་དགའ་བསྡུར་རྐྱབ་ཞིནམ་ལས་སེམས་མ་དགའ་བར་སྡོད་ནི། དེ་ལས་མི་སྡེ་བརྡ་བརྒྱུད་ཚུ་བལྟ་སྟེ་སེམས་ཐང་ཆད་བཅུགཔ་བཟུམ་སྦེ་སྡོད་མི་ཚུ་ཨིན་མས། སེམས་ཁམས་མཁས་མཆོག་ཚུ་གིས་འབད་བ་ཅིན་སེམས་ནད་འདི་ཡང་ཆ་རོགས་ཚུ་གི་སྤྱོད་ལམ་ལས་བརྟེན་ཐོབ་ཟེར་ཨིནམ་ད་འདྲོག་གེ་སྦེ་རང་མི་གི་གྲལ་ཁར་མེདཔ་བཟུམ་སྦེ་མནོ་སྟེ་བརྩི་མཐོང་ཆུངམ་ཨིན་ཟེར་བཤད་ཅི། ཏེ་ན་གཞོན་དག་པ་ཅིག་གིས་ཁོང་ཆ་ཁྱབ་ལུ་དེ་བཟུམ་མའི་གནས་སྟངས་ཐོན་ཡོདཔ་སྦེ་བཤད་ཅི། From my opinion, I think that I've ང་གིས་བལྟ་བ་ཅིན་ང་ལུ་ཡང་དེ་བཟུམ་མའི་གནས་སྟངས་བྱུང་ཡི། ང་རའི་ཆ་རོགས་ལེ་ཤ་ཅིག་ར་ཨོསི་ཊྲེ་ལི་ཡ་ལུ་ཡར་སོ་ཡི། ཁོང་ཆ་ཁྱབ་ཀྱིས་མི་སྡེ་བརྡ་བརྒྱུད་ཚུ་ནང་པར་ཚུ་བཙུགས་ས་ལུ་བལྟཝ་ད་ང་ཡང་ང་རའི་མི་ཚེ་ནང་ག་ཅི་ཅིག་མ་ཚངམ་བཟུམ་སྦེ་ཚོརཝ་མས། I feel like I'm missing something in my life. When I see pictures of people རྒྱལ་ཁབ་ཀྱི་ཕྱི་ཁར་སྡོད་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་པར་ཚུ་བཙུགས་ས་མཐོངམ་ད་ནཱ་ལུ་སྡོད་སྦེ་སྡོད་མི་འདི་ང་ར་རྐྱངམ་ཅིག་འོང་ནི་མས། ཁོང་དང་ཕྱདཔ་ད་ང་སྐྱོ་ཡི་ཟེར་མནོཝ་མས། Only one living a life like this. As I observed the posts on ཕྱི་རྒྱལ་ལུ་ཡོད་མི་ངེའི་ཆ་རོགས་ཚུ་གི་པར་ཚུ་མཐོངམ་ད་ང་ཡང་ཕྱི་རྒྱལ་ལུ་འགྱོ་དགོ་པས་ཟེར་མནོཝ་མས། I feel like I shall also try to go abroad because it attracts me. རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ནི་རོ་ལ་གིས་སླབ་མི་ནང་སེམས་ནད་འདི་མང་སུ་ཅིག་ན་གཞོན་ཚུ་ལུ་ཐོབ་ཟེར་ཨིན་མས། FOMO can be triggered by friends activity. སེམས་ནད་འདི་ཆ་རོགས་ཚུ་གི་སྤྱོད་ལམ་ལས་བརྟེན་ཏེ་ཐོབ། ཆ་རོགས་ཚུ་ལས་རིམ་ལེ་ཤ་ཅིག་ནང་འགྱོ། དེ་ཚུ་ནང་ཁྱོད་ར་གྲལ་ཁར་མེད་པ་ཅིན་ཁྱོད་ཀྱི་སེམས་ཁ་ལུ་ང་ལུ་གོ་སྐབས་འདི་ཚུ་མི་ཐོབ་པས་ཟེར་མནོ་འོང་། དེ་ཚུ་སེམས་ནད་འདི་མི་ཚེ་ཐུང་སུ་འགྱོ་ནི་དང་སེམས་སྡུག་ཕོག་ནི་དེ་ལས་སེམས་འཚབ་འཚུབ་བཏང་ནི་དེ་ལས་ཞག་ལེགས་ཤོམ་སྦེ་ཉལ་མ་ཚུགས་མི་ཚུ་དང་འབྲེལ་བ་ཡོདཔ་ཨིན། Emotional tension, anxiety and lack of sleep. ད་རུང་དྲུང་འཚོ་གིས་སླབ་མི་ནང་སེམས་ནད་འདི་ལས་བརྟེན་མི་ཚུ་གིས་ཡོངས་འབྲེལ་གྱི་ལས་རིམ་ག་ར་ནང་གྲལ་ཁར་གཏོགས་ནི་ཟེར་མནོ་བསམ་བཏང་སྟེ་མཐའ་མཇུག་ཁར་དགའ་སྡུར་རྐྱབ་ནི་འགོ་བཙུགསཔ་ཨིན་ཟེར་བཤད་ཅི། It becomes like an addiction, you know. So, and an obsession. སེམས་ནད་འདི་ལང་ཤོར་ཐལ་དོ་བཟུམ་ཅིག་ཨིན། ཡོངས་འབྲེལ་ནང་ཡུན་རིངམོ་སྦེ་སྡོད་པའི་སྒང་ལས་མི་གཞན་གྱིས་འབད་མི་ལཱ་ཚུ་དགའ་སྤྲོ་ཡོད་དོ་བཟུམ་མཐར་འཁྱོལ་དོ་བཟུམ་ག་ཅི་ར་འབད་རུང་ལེ་ཤ་གྲུབ་དོ་བཟུམ་སྦེ་མནོཝ་ཨིན། ནང་དོན་བལྟ་བ་ཅིན་ཁྱོད་ར་དང་གཞན་གྱི་བར་ན་དགའ་སྡུར་རྐྱབ་ཞིནམ་ལས་ཁོང་བཟུམ་ཅིག་འབད་མི་ཚུགས་པས་ཟེར་མནོ་སྡོདཔ་ཨིན། Than what you are experiencing. དྲུང་འཚོ་ནི་རོ་ལ་གིས་འབད་བ་ཅིན་མི་སྡེ་བརྡ་བརྒྱུད་ཚུ་བལྟ་ནི་དུས་ཚོད་ཅིག་བཟོ་ད་པ་ཅིན་སེམས་ནད་འདི་ཐོབ་ནི་ལས་བཀག་ཚུགས་ཟེར་བཤད་ཅི། Most importantly, we have to ཁག་ཆེ་ཤོས་ར་མི་སྡེ་བརྡ་བརྒྱུད་ག་ཅི་བཟུམ་ཅིག་ར་ཨིན་རུང་ཚད་བཟུང་དགོཔ་ཨིན། དུས་ཚོད་ལེ་ཤ་སྦེ་བལྟ་བའི་སྒང་ལས་ཁྱོད་ར་དང་ཆ་རོགས་ཀྱི་བར་ན་དགའ་སྡུར་རྐྱབ་སྟེ་བལྟཝ་ཨིན། དེ་བཟུམ་མའི་གནས་སྟངས་ལེ་ཤ་ཐོན་དོ་ཡོདཔ་ལས་ད་ལས་ཕར་ཡང་ཧེང་སྐལ་ར་ལེ་ཤ་ཐོན་ནི་བཟུམ་ཅིག་འདུག། And you feel inadequate or left out. ཕོརབསི་དང་འཁྲིལ་བ་ཅིན་ནད་གཞི་འདི་གིས་རང་གི་སེམས་ཁམས་དང་གཟུགས་ཁམས་གཉིས་ཆ་ར་ལུ་གནོད་པ་རྐྱབ་དོ་ཡོདཔ་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡོད་པའི་ལོ་རྒྱུས་ཚུ་ཕྱེད་ཀ་རྐྱངམ་ཅིག་ཨིན་ཟེར་མནོ་བསམ་བཏང་སྟེ་རང་གི་འཕྲོད་བསྟེན་ལུ་གནོད་པའི་རིམ་ལུགས་ཚུ་བསྟེན་བཏང་པ་ཅིན་ནད་གཞི་མ་ཐོབ་པའི་ཁར་མི་སྡེ་བརྡ་བརྒྱུད་ཡང་དགའ་སྤྲོ་དང་བཅས་པའི་སྤྱོད་ཚུགས་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་ཕྱི་རུ་ཆུ་ཚོད་7དང་སྐར་མ་45དེ་ཅིག་ཁར་ལུ་ཏེ་ཐིམ་ཕུག་མུ་ཏིག་ཐང་ལུ་ཁྱིམ་གཅིག་ནང་ལུ་ཞིབ་དཔྱད་འབད་ཞིནམ་ལས་ཏེ་ཤོ་སྟར་རྐྱབ་མི་གསུམ་བཟུང་ཡོདཔ་ཨིན་པས། ཏེ་སྐྱེས་ལོ་48ནང་འབད་མི་ཕོ་རྒས་གཉིས་དང་སྐྱེས་ལོ་30ལང་མི་ཨམ་སྲུ་དེ་སྟར་རྐྱབ་པའི་སྒང་ར་བདའ་ཟུན་ནུག། ཏེ་ཁྱིམ་དེ་ཨམ་སྲུ་དེ་གི་ཨིན་པས། ཁྲིམས་སྲུང་འགག་པ་གིས་སྟར་རྐྱབ་ས་ལུ་བཞག་མི་གི་སྒྲོམ་གཅིག་ནང་ལས་དངུལ་ཀྲམ་100000དང་ཁོང་གསུམ་གྱི་ནང་ལས་དངུལ་ཀྲམ་99100ཡང་ཐོབ་ནུག། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་གསང་བའི་སྙན་ཞུ་ཐོབ་པའི་གི་ཤུལ་ལུ་ཁོང་གིས་ཞིབ་དཔྱད་འབད་ཡི་ཟེར་ཨིནམ་ད་ཏེ་རྩོད་གཞི་དེ་ཁྲིམས་ཀྱི་འདུན་ས་ལུ་ཕུལ་འོང་ཟེར་བཤད་ཅི། ཏེ་དུས་ཅི་ད་ལྟོ་ཚུན་ཚོད་ར་ཁྲིམས་སྲུང་འགག་པ་གིས་ཤོ་སྟར་རྐྱབ་མི་གི་གནད་དོན་ཁག་བདུན་སྙན་ཞུ་འབད་ས་ལས་ལྔ་དེ་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་ཕུལ་དོ་ཡོདཔ་ཨིན་པས། དེ་བཟུམ་སྦེ་ར་ཏེ་ཐིམ་ཕུག་གི་ཁྲིམས་སྲུང་འགག་པ་གིས་སྨྱོ་རྫས་ནག་ཚོང་འཐབ་མི་གི་ནང་ལུ་དོགས་པ་ཡོད་མི་ཕོ་རྒས་བཞི་ཡང་བཟུང་ནུག། ཏེ་ཁོང་ཆ་ཁྱབ་སྐྱེས་ལོ་23ལས་33གྱི་བར་ན་འབད་མི་ཚུ་ཨིན་པས། ཏེ་ཁྲིམས་སྲུང་འགག་པ་གིས་ཁོང་མི་ངོམ་གཉིས་བཟའ་དཔོན་གྱི་ཚུལ་བཟུང་སྟེ་ཡོདཔ་ད་དེ་ཁར་ཏེ་ཕོ་རྒས་ཅིག་ཐིམ་ཕུག་ལྟ་བ་དང་ཏེ་ཁོ་གི་ཆ་རོགས་དེ་གླང་ཆུ་ཕར་ཁ་ལས་བཟུང་ནུག། དེ་ཁར་ལུ་ཏེ་ལྟ་བ་ལས་བཟུང་མི་དེ་ནང་སྨྱོ་རྫས་ཨེསི་པི་པ་ལཱསི་145ཡོདཔ་སྦེ་བདའ་ཟུན་ཏེ་ཡོད་རུང་ཁོ་གི་ཆ་རོགས་དེ་ནང་ལུ་ཏེ་སྨྱོ་རྫས་མེདཔ་སྦེ་ཨིན་པས། ཏེ་དེ་ལས་གཟའ་ཉིམ་ལུ་ཡང་ཞིབ་དཔྱད་འཕྲོ་མཐུད་དེ་འབད་བའི་གི་སྐབས་ལུ་ཏེ་འབག་ཚོང་རྐྱབ་མི་ཅིག་དང་སྨྱོ་རྫས་ཚོང་འབྲེལ་འཐབ་མི་གཙོ་བོ་ཅིག་ཡང་བཟུང་ཡོདཔ་ཨིན་པས། ཏེ་ཁོང་གཉིས་ཆ་ར་གླ་འཁོར་གྱི་དེད་གཡོགཔ་ཨིནམ་ད་གཅིག་ལྟ་བ་དང་ཏེ་གཞན་མི་དེ་ལྕང་སྤང་འབྲུག་ལས་བཟུང་ནུག། ད་རུང་ཁྲིམས་སྲུང་འགག་པ་གིས་ཏེ་ཁོང་གཉིས་ཀྱི་ནང་ལས་སྨྱོ་རྫས་ཨེསི་པི་པ་ལཱསི་1400མ་ལངམ་ཅིག་ཡོདཔ་སྦེ་བདའ་ཟུན་ཏེ་ཡོདཔ་ཨིན་པས། ཏེ་ཁོང་གཉིས་ཀྱི་གྲས་ལས་གཅིག་ཧེ་མ་ལས་ཏེ་བྱ་ངན་གྱི་ནང་ལུ་ཉེས་པ་ཕོག་མི་ཅིག་ཨིནམ་མ་ཚད་གཞན་མི་དེ་ཏེ་སྨྱོ་རྫས་ནག་ཚོང་གི་ནང་ལུ་ཏེ་སྨྱོ་རྫས་ནག་ཚོང་དང་འབྲེལ་བའི་བྱ་ངན་གྱི་ནང་ལུ་གྲལ་ཁར་གཏོགས་པའི་གི་ཤུལ་རྒྱབ་མི་བཙུགས་ཏེ་བཏང་བཏངམ་ཅིག་ཨིན་པས། ཏེ་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་དེ་དེ་དང་བསྟུན་ཁྲིམས་ཀྱི་འདུན་ས་ལུ་བཏང་ནི་ཨིན་པས། འབྲུག་གི་འདྲ་བཤུས་དབང་ཆ་གི་བཅའ་ཁྲིམས་འདི་གིས་རྒྱལ་ཁབ་ནང་ལུ་སྙན་ཆ་གི་ལཱ་འབད་མི་ཚུ་ལུ་ཏེ་ཁོང་གིས་བཟོ་མི་སྙན་ཆ་ཚུ་ཕར་ཚུར་བཀྲམ་ནི་ལས་བཀག་ཚུགས་ནི་ཨིན་པའི་གི་ཁར་ལུ་ཏེ་ཁོང་རའི་གི་ལཱ་ལུ་བརྟེན་པའི་འོང་འབབ་བཟོ་ཚུགས་ནི་ཨིནམ་ལས་ཏེ་དེ་གིས་སྙན་ཆ་གི་ལས་སྡེ་ཚུ་ཡུན་བརྟན་སྦེ་ཏེ་གནས་ཚུགས་པའི་རེ་བ་བསྐྱེདཔ་ཨིན་པས། ཨིན་རུང་ཏེ་མི་ཚུ་ལུ་ཁྲིམས་ལུགས་འདི་གི་སྐོར་ལས་གོ་བརྡ་མེད་མི་ལུ་བརྟེན་ཏེ་མི་ཚུ་གིས་སྙན་ཆ་བཟོ་མི་ལས་སྣང་བ་མེད་པར་ཏེ་སྤྲོ་སྟོན་གྱི་ལས་རིམ་དང་ཀེ་རོ་ཀི་ཏེ་དེ་ལས་རྒྱང་བསྒྲགས་རེ་ཌིའོ་གི་ལས་སྡེ་ཚུ་ནང་ལས་ཕར་ལག་ལེན་འཐབ་འཐབ་ས་ར་ཡོདཔ་ཨིན་པས། དེ་འབདཝ་ལས་ཏེ་མི་ཚུ་ལུ་ཁྲིམས་ལུགས་འདི་གི་སྐོར་ལས་གོ་བརྡ་མང་སུ་སྤྲོད་ནི་དང་སྙན་ཆ་བཟོ་མི་ཚུ་གིས་ཏེ་དབང་ཆ་ལུ་གུས་ཞབས་བསྐྱེད་དགོཔ་ཡོདཔ་ཨིན་པས། མི་ཚུ་གིས་སྙན་ཆ་དང་རི་མོ་དེ་ལས་བཟོ་བཀོད་དང་རྩོམ་རིག་གི་རིགས་ཚུ་ཁོང་སྙན་ཆ་བཟོ་མི་དང་རི་མོ་དང་བཟོ་བཀོད་དེ་ལས་རྩོམ་རིག་འབྲི་མི་ཚུ་ལས་སྣང་བ་མེད་པར་འདྲ་བཤུས་རྐྱབ་དོ་ཡོདཔ་ཨིན་མས། ཨིན་རུང་འདྲ་བཤུས་དབང་ཆའི་བཅའ་ཁྲིམས་དང་འཁྲིལ་བ་ཅིན་དེ་སྦེ་འདྲ་བཤུས་རྐྱབ་མི་དེ་ཁྲིམས་འགལ་ཨིནམ་སྦེ་བཀོད་དེ་ཡོདཔ་ཨིན་མས། ཏེ་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་2001ཅན་མའི་ནང་གློག་བརྙན་དང་སྙན་ཆ་རྩོམ་རིག་གི་ལཱ་དང་རི་མོ་དེ་བཟུམ་སྦེ་གཞན་མི་བཟོ་བཀོད་ཀྱི་བདག་དབང་ཚུ་ཁོང་བཟོ་མི་ཚུ་ལུ་ར་ཡོདཔ་ཨིན་མས། དེ་གིས་སྦེ་མི་ངོམ་ཚུ་ལུ་ཁོང་ར་གིས་བཟོ་མི་ལཱ་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་ག་དེ་སྦེ་བཀྲམ་ནི་ཨིན་ན་དེ་བཟུམ་སྦེ་མ་དངུལ་དང་འབྲེལ་བའི་ཚོང་འབྲེལ་ག་དེ་སྦེ་འཐབ་ནི་ཨིན་ན་དབང་ཚད་ཡོདཔ་ཨིན་མས། ད་རུང་འདྲ་བཤུས་དབང་ཆ་གི་བཅའ་ཁྲིམས་དང་འཁྲིལ་བ་ཅིན་ག་དེམ་ཅིག་སྦེ་དེ་ཚུ་ཤེས་ཅི་མཐོང་ཅི་ར་དང་མ་ཤེསཔ་མ་མཐོང་པར་དེ་བཟུམ་སྦེ་ཚོང་འབྲེལ་གྱི་དོན་ལས་འདྲ་བཤུས་རྐྱབ་པ་ཅིན་དེ་ལུ་བཙོན་ཁྲིམས་ལོ་1དང་ཡང་ཅིན་ཉེས་བྱ་དངུལ་ཀྲམ་ས་ཡ་གཅིག་ཕོག་ནི་ཨིནམ་མ་ཚད་བཙོན་ཁྲིམས་དང་ཉེས་བྱ་གཉིས་ཆ་ར་ཕོག་ནི་ཨིནམ་སྦེ་བཀོད་དེ་འདུག། ཏེ་སྤྱི་ལོ་2021ལས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁྲིམས་ལུགས་དང་མ་འཁྲིལ་བར་འདྲ་བཤུས་དབང་ཆ་དང་འབྲེལ་བའི་རྩོད་གཞི་ཁག་ལྔ་ཐོ་བཀོད་འབད་ནུག། ཨིན་རུང་སྙན་ཆ་བཟོ་མི་ཚུ་གིས་སླབ་མིའི་ནང་རྒྱལ་ཁབ་ནང་མི་མང་ཤོས་ཅིག་གིས་ར་སྙན་ཆ་འདྲ་བཤུས་རྐྱབ་ནི་དང་ཕར་ཚུར་བཀྲམ་ནི་དེ་ཁྲིམས་འགལ་ཨིནམ་སྦེ་མི་ཤེས་པས་ཟེར་ཨིན་མས། ད་རུང་སྙན་ཆ་བཟོ་མི་ཚུ་གིས་ད་རེས་ནངས་པ་སྙན་ཆ་ཚུ་ཡོངས་འབྲེལ་དང་རྒྱང་མཐོང་ནང་ལུ་དར་ཁྱབ་སོང་སྟེ་ཡོད་མི་ཞབས་ཁྲའི་ལས་རིམ་དང་ཀ་ར་ཨོ་ཀེ་དེ་ལས་རེ་ཌིའོ་ལས་སྡེ་ཚུ་ནང་ལས་ཕར་སྣང་བ་མེད་པར་ལག་ལེན་འཐབ་མི་དེ་ཚ་གྱང་ཡོདཔ་སྦེ་བཤད་ཅི། ཞབས་ཁྲ་འཐེན་ནི་གི་དོན་ལུ་ནཱ་ལས་ཕར་ཊེཀ་འདི་ང་བཅས་སྙན་ཆ་འདི་ལག་ལེན་འཐབ་ས་མཐོང་ཅི་ཟེར། ཏེ་ཨ་ནི་འདི་གཞན་འདི་རྒྱལ་ཁབ་གཞན་མི་ནང་འབད་བ་ཅིན་སྙན་ཆ་འདི་ལག་ལེན་འཐབ་མི་དང་ཏེ་ཏི་རུ་སྤྲོད་ཨ་ནི་སྦེ་ཨིན་མས། ཏེ་ང་བཅས་ནཱ་འདི་བཟུམ་ཅིག་སྦེ་སྡོད་མ་ཚུགས་ཏེ་འབད་ས་ཅི་རུང་ཞབས་ཁྲ་སྙན་ཆ་བཟོ་མི་འདི་དེ་ལས་ཞབས་ཁྲ་གི་སྦྱིན་བདག་འདི་ལུ་གནང་བ་ཅིག་ལེན་ཚུགས་པ་ཅིན་དེ་བཟུམ་ཐོག་མ་ཞུ། ཨིན་དེ་འབད་ས་ཅི་རུང་གནང་བ་དེ་སྦེ་ལེན་ནི་མ་གཞི་ཏེ་ཞབས་ཁྲ་འདི་ཚུ་ཁོང་གིས་ག་དགའཝ་འབད་ནི་དེ་སྦེ་ལག་ལེན་འཐབ་ཚུགས་ཐོག་མ་ཞུ། འདྲ་བཤུས་དབང་ཆ་ཟེར་ད་མ་པ་ཀོ་པི་རའིཊ་གི་ཐད་ཁར་ལུ་འབད་དེ་འབད་བ་ཅིན་མ་ཤེས་མི་བཟོ་རུང་མ་ཤེས་མི་འདི་གཅིག་ཁ་ཐུག་བཞག་སྨོ་ལགས། ཤེས་མི་ཡོད་པ་ལགས། ཏེ་ཨ་ནི་ཤེས་མི་འདི་ཚུ་གིས་ད་ཤེསཔ་ད་ལུ་ཁོང་གིས་ཤེས་མི་གི་ཡོན་ཏན་འདི་ཕར་སྤེལ་ནི་མེན་པར་ལ་ལུ་ཅིག་གིས་ཁོང་ར་ལུ་ད་ཁོང་ར་ལུ་ཕན་ཐོགས་སྦེ་སྨོ་ལགས། ང་བཅས་ཀྱིས་ད་ང་གིས་སླབ་སྟེ་འབད་བ་ཅིན་ཚུལ་མིན་གྱི་ཐད་ཁར་ལས་སྦེ་ཨ་ནི་ལས་སྦེ་ཏེ་ཁོང་ར་གི་འདི་ཀོ་པི་རའིཊ་ལོ་འདི་གཞན་མི་གིས་མི་ཤེས་པས་ཟེར་མནོ་སྦེ་ཁོང་ར་གིས་འདི་བཟུམ་འབད་མི་གི་ལེ་ཤ། ང་བཅས་ཨམ་ཅིག་དཀའཝ་སྤྱད་དེ་འདི་ནང་ལུ་དུས་ཚོད་བཏོན་ཏེ་གིས་སྦེ་ལཱ་འབད་འབདཝ་གི་ང་བཅས་ར་གི་ཤུགས་རྒྱག་ཅིག་མས་པ་ལགས། ཏེ་ཨ་ནི་ནང་ལུ་མི་ཚུ་གིས་འཇམ་ཏོང་ཏོ་སྦེ་ཏེ་འདྲ་བཤུས་རྐྱབ་སྟེ་གིས་འབདཝ་ད་ཏེ་ཨ་ཙི་ཅིག་སེམས་མི་དགའ་ཡི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ནཱ་རྒྱལ་ཁབ་ལུ་ཡང་ང་བཅས་ར་གི་Intellectual Property Officers ཚུ་གིས་ཏེ་ཉིན་ནུབ་མེད་པར་ལགས། ཏེ་awareness program འདི་ལགས། ཏེ་ལྟ་བུ་ར་མ་འདྲཝ་མ་འདྲཝ་སྦེ་ལགས་ང་བཅས་ཀྱི་ན་གཞོན་ཚུ་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འདི་སྤེལ་སྤེལ་ས་ར་འབད་དགོཔ་འདི་གལ་ཆེ་ཟེར་མནོཝ་མས་ལགས་ང་གིས་འདི། ཏེ་འདྲ་བཤུས་དབང་ཆ་གིས་ཁྲིམས་ལུགས་ལས་འགལ་མི་དེ་གིས་གསར་སྐྲུན་འབད་མི་ལས་སྡེ་ཚུ་ཡར་དྲག་བཏང་ནི་ནང་ཐོ་ཕོག་དོ་ཡོདཔ་ཨིན་མས། Songs being used without the permission of the song owners. གློག་བརྙན་ཚུ་ཁྲིམས་ལུགས་དང་མ་འཁྲིལ་བར་མི་སྡེའི་བརྡ་བརྒྱུད་ཊེ་ལི་གརམ་དང་ཝི་ཅེཊ་ཚུ་ནང་ལས་བཀྲམ་མས། དེ་ལས་གློག་བརྙན་ཚུ་སྒེར་གྱི་བརྒྱུད་ལམ་ཚུ་ནང་ལས་ཕར་ཕབ་ལེན་འབད་མི་དང་བཙུགས་མི་ཐོནམ་མས། དེ་ཚུ་འདྲ་བཤུས་དབང་ཆ་གི་ཁྲིམས་ལུགས་ལས་འགལཝ་ཨིན། ད་རུང་དེ་བཟུམ་གྱི་འདྲ་བཤུས་རྐྱབ་མི་དེ་གིས་གསར་སྐྲུན་ལས་སྡེ་ཚུ་ཡར་དྲག་བཏང་ནི་ནང་ཐོ་ཕོགཔ་མས། དེ་བཟུམ་སྦེ་ཁོང་རིག་རྩལ་གསརཔ་བཏོན་ཏེ་ལཱ་འབད་མི་ཚུ་ལཱ་ཧེང་སྐལ་འབད་ནི་ནང་བློ་སྟོབས་ཉམསམ་མས། So ultimately, it hinders and destroys the progressive growth of the creative industry in the country ལགས། དེ་ལས་མུ་བིས་འདུག་སྨོ་ལགས། ཨ་ནཱ་ལུ་ག་གིས་ཨ་ནི་ཞབས་ཁྲ་འདི་ཡུཛ་འབདཝ་ཅིག་འདི་དང་བསྟུན་བསྟུནམ་གྱི་འཐུས་ཅིག་ཐོབ་པས་ལགས། འཐུས་ཐོབ་དགོཔ་མས་ལགས། ཁྲིམས་ལུགས་དང་བསྟུན་ཏེ་འབད་བ་ཅིན། ཨ་ནི་ཐོབ་ད་ལུ་དེ་ལས་རོགས་བརྩམ་མི་འདི་ཧེང་སྐལ་སེམས་དགའ། དེ་ལས་ལྷགཔ་སྦེ་ད་རུང་ཝའི་ཨ་ནི་མི་གིས་གནམ་མེད་ས་མེད་དགའ་ཡི། ད་དེ་ལས་དྲགཔ་ཅིག་བཟོ་དགོ་ཟེར་སླབ། ཁོང་ལུ་ད་ཨ་ནི་མོ་ཊི་ཝེ་ཤཱན་ཅིག་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་མཇུག་མཐའ་མཇུག་ལུ་ག་ར་ལུ་ཕན་ཐོགས་ཟེར་མནོཝ་མས་ལགས། ཏེ་འབྲུག་རྒྱང་བསྒྲགས་ཀྱིས་ཞབས་ཁྲའི་སྤྲོ་སྟོན་གྱི་ལས་རིམ་འགོ་འདྲེན་འཐབ་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་གིས་སླབ་མིའི་ནང་རྒྱལ་ཁབ་ནང་འདྲ་བཤུས་དབང་ཆ་གི་ལམ་ལུགས་འདི་དེ་ཅིག་ར་སྒྲིང་སྒྲིང་མིན་འདུག་ཟེར་ཨིན་མས། ཨིན་རུང་ཁོང་གི་ཧོངས་ལས་སྙན་ཆ་ཚུ་ལག་ལེན་མ་འཐབ་པའི་ཧེ་མ་སྙན་ཆའི་ཇོ་བདག་ངོ་མ་འདི་འཚོལ་ཏེ་དེ་དང་གཅིག་ཁར་འབྲེལ་བ་འཐབ་སྟེ་གནང་བ་ལེན་ནི་གི་དཔའ་བཅམ་འདུག་ཟེར་བཤད་ཅི། དེ་དང་གཅིག་ཁར་མི་ལ་ལུ་ཅིག་གིས་སྙན་ཆ་ཚུ་ཁྲོམ་ཁ་ལས་འཇམ་ཏོང་ཏོ་སྦེ་ཐོབ་ཚུགས་པས་ཟེར་ཨིན་མས། ཏེ་བློ་རིག་རྒྱུ་དངོས་ལས་ཁུངས་དང་འཁྲིལཝ་ད་འདྲ་བཤུས་དབང་ཆའི་ཁྲིམས་ལུགས་ལག་ལེན་འཐབ་ནི་གི་འགན་ཁུར་འདི་ཇོ་བདག་ཚུ་ལུ་ཕོག་ཟེར་ཨིན་མས། འདི་ལགས། ད་རང་གི་གལ་སྲིད་ག་དེམ་ཅིག་སྦེ་རང་གི་ལག་ཤེས་འདི་ཀོ་པི་རའིཊ་ཝརཀ་འདི་ཨར་ཀིན་ཤོར་སོང་པ་ཅིན་རོགས་ཀྱིས་གནང་བ་མེད་པར་ལག་ལེན་འཐབ་པ་ཅིན་ཏེ་འགན་ཁུར་འདི་ཧྲིལ་བུམ་སྦེ་ག་ལུ་ཕོག་དགོ་ཟེར་བ་ཅིན་ ད་བརྩམ་པ་པོ་ཇོ་བདག་འདི་ལུ་ར་ཕོག་ཟེར་ཞུ་ནི་སྦེ་ལགས། ད་ཇོ་བདག་འདི་གིས་འགོ་འདྲེན་ཐོག་དེ་ལས་ཨ་ནི་ཨརཝ་རྐུ་མི་འདི་ཚུ་ཡང་ལགས། གནང་བ་མེད་པར་ལག་ལེན་འཐབ་མི་འདི་ཚུ་འཚོལ་ཞིནམ་ལས་ཏེ་ཁོང་གིས་ཏེ་ང་བཅས་ར་ཁྲིམས་ལུགས་འདི་ཚུ་བཅའ་ཁྲིམས་འདི་ལག་ལེན་འཐབ་སྟེ་གིས་ཏེ་ཁྲིམས་ལུགས་འདི་ཚུ་ལག་ལེན་འཐབ་སྟེ་གིས་ཏེ་ཁྲིམས་ཁང་ནང་བསྐྱལ་ནི་ཨིན་རུང་ཏེ་ག་ར་ཏེ་དབང་ཚད་འགན་ཁུར་འདི་ཏེ་བརྩམ་པ་པོ་དང་ཇོ་བདག་འདི་གིས་འབག་དགོ་པས་ཟེར་ཞུ་ནི་སྦེ་ལགས། ཏེ་སྤྱི་ལོ་2012ལས་ད་ལྟོ་ཚུན་གསར་སྐྲུན་འབད་འབདཝ་གི་ལཱ་200ལྷགཔ་ཅིག་གློག་རིག་རྒྱུ་དངོས་ལས་ཁུངས་ཀྱི་འདྲ་བཤུས་དབང་ཆ་སྡེ་ཚན་ནང་ལུ་ཐོ་བཀོད་འབད་ནུག། དེ་དང་གཅིག་ཁར་མཉེན་ཆས་བཟོ་མི་དང་སྒྱུ་རྩལ་མཁནམ་དེ་ལས་མི་མང་ལུ་འདྲ་བཤུས་དབང་ཆ་དང་འབྲེལ་བའི་གོ་བརྡའི་ལས་རིམ་ཚུ་ཧེང་སྐལ་ར་འབད་ནི་ཨིན་མས། མཉེན་ཆས་བཟོ་མི་ནང་ལཱ་འབད་མི་ཚུ་ལུ་འདྲ་བཤུས་དབང་ཆ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་འབད་རུང་ཁོང་གིས་མཉེན་ཆས་ཚུ་འདྲ་བཤུས་རྐྱབ་ནི་ལས་ཉེན་སྲུང་ཡོདཔ་སྦེ་བཞག་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་མི་ཚུ་ལུ་གོ་བརྡ་ལེགས་ཤོམ་སྦེ་སྤྲོད་མི་དང་ཁྲིམས་ལུགས་བསྟར་སྤྱོད་འབད་མི་དེ་གིས་རྒྱལ་ཁབ་ནང་མཉེན་ཆས་དང་འབྲེལ་བའི་ལཱ་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དངུལ་རྩིས་ལྷན་ཁག་གིས་སྣུམ་འཁོར་ནང་འདྲེན་བཀག་དམ་གྱི་ཐད་ལུ་མགྱོགས་པ་ར་ལྷན་རྒྱས་གཞུང་ཚུ་ལུ་གྲོས་འདེབས་ཅིག་ཕུལ་ཞིནམ་ལས་ཐག་བཅད་འོང་ཟེར་ཨིན་པས། མི་ག་ར་ཨིན་རུང་རོགས་ཀྱི་གྲངས་སུ་མི་ཚུད་པས་ཟེར་མནོ་ནི་དང་ཡང་ཏེ་མི་གཞན་མི་ཚུ་རང་བ་དྲག་སྦེ་ཏེ་སྡོདཔ་མས་ཟེར་བའི་གི་མནོ་བསམ་བཏང་སྟེ་ར་སྡོད་པ་ཅིན་Fear of Missing Out ཟེར་མི་གི་སེམས་ནད་འདི་ཐོབ་དོ་བཟུམ་ཅིག་ཡོདཔ་ཨིན་མས། མཉེན་ཆས་བཟོ་མི་ཚུ་གིས་སླབ་མི་ནང་མི་མང་ཤོས་ཅིག་གིས་ར་ཏེ་མཉེན་ཆས་འདྲ་བཤུས་དབང་ཆ་མཉེན་ཆས་འདྲ་བཤུས་རྐྱབ་ནི་དང་ཏེ་ཕར་ཚུར་བཀྲམ་ནི་འདི་ཁྲིམས་འགལ་ཨིནམ་མི་ཤེས་པས་ཟེར་ཨིན་པས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ད་ལས་ཕར་ཏེ་དུས་ཡུན་ཆུ་ཚོད་48ཀྱི་ནང་འཁོད་ཤར་དང་ལྷོ་ཏེ་དེ་ལས་ནུབ་ཀྱི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་ཁྲོམ་སྡེའི་ཧོངས་ལས་བདག་མེད་སྦེ་བཞག་པའི་རྟ་ནོར་སེམས་ཅན་ཚུ་དཀའ་ངལ་སེལ་ཐབས་ལུ་ག་དེ་སྦེ་རྩ་འགེངས་རུང་སེལ་ཚུགས་པར་ལཱ་ཁག་བཏང་ཡོདཔ་ལས་ད་ལས་ཕར་ཁྲོམ་སྡེ་གིས་བདག་མེད་སྦེ་བཞག་པའི་སེམས་ཅན་ཚུ་སྤྱི་ལོ་2022སྤྱི་ཟླ་8པའི་སྤྱི་ཚེས་8ལུ་ཚོགས་ཡོད་པའི་རྫོང་ཁག་ཚོགས་སྡེའི་གྲོས་ཆོད་དང་བསྟུན་འཛིན་བཟུང་འབད་འོང་ཟེར་ཨིན་མས། ཏེ་འཛིན་བཟུང་འབད་ཡོད་མི་སེམས་ཅན་ཚུ་རྩིས་སྤྲོད་དེ་ལོག་འབག་འགྱོ་དགོཔ་མ་ཚད་ཞག་གསུམ་གྱི་ནང་འཁོད་འབག་མ་འགྱོ་བ་ཅིན་མི་མང་གོང་ཚད་འགྲན་བསྡུར་ཐོག་བཙོང་ནི་ཟེར་ཨིན་མས། དེ་འབདཝ་ལས་སྤུ་ན་ཁ་རྫོང་ཁག་འདི་གཙང་སྦྲ་དང་ལྡན་པའི་སྒོ་ལས་གཟེ་ཏོག་ཏོ་སྦེ་བཞག་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨའེ། ངེའི་ཅི་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་ར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་རིག་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་མ་གཟིགས་མི་ཚུ་ལུ་དྲན་གསོ་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་བཟའ་སྤྱོད་ལས་འཛིན་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཤུལ་ལས་མར་དྲིས་ལན་འབད་དེ་གིས་སྦེ་ཕུལ་གང་ར་ཡོད་ཟེར་ཞུ་ནི་ལགས། ད་ནཱ་གི་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་ད་ལྟོ་གི་ནང་ལུ་ང་བཅས་ར་སྤྱིར་བཏང་གཞུང་གིས་དབང་བའི་གི་ལས་འཛིན་ཚུ་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ལོགས་ཅིག་ཁ་ལས་མི་སྡེ་གི་ཞབས་ཏོག་ཡང་ཐུགས་ཁར་བསྣམ་དགོ་པས། ལོགས་ཅིག་ཁ་ལས་ཚོང་ལམ་ཅིག་ཡང་གཟིགས་དགོ་པས། འབདཝ་ད་དེ་ནི་སྟབས་མ་བདེ་བའི་གི་རིམ་པ་ཅིག་ཧེ་མ་ལས་ར་དེ་སྦེ་ཡོད་ཟེར་ལགས། ད་རེས་ཀྱི་བར་ན་འབད་རུང་སྙན་ཞུ་འདི་ཚུ་ནང་ལུ་གཞུང་དབང་ལས་འཛིན་འདི་ཚུ་ལུ་གདོང་ལེན་སྦོམ་ཤོས་ཅིག་སྦེ་ར་འདུག་ཟེར་ལགས། ལོགས་ཅིག་ཁ་ལས་ང་བཅས་ར་གི་རྒྱལ་ཁབ་འདི་ད་རེས་གཞི་བསྒྱུར་གྱི་རིམ་པ་དང་ལེགས་བསྒྱུར་གྱི་ཕྱག་ལཱ་ཚུ་ཐེམ་ཐེ་ཁ་ལས་ཕར་འགོ་བཙུགས་འབདཝ་ད་ལུ་དེ་ཚུ་བདེ་སྒྲིག་འབད་ཚུགས་པའི་གི་ཐབས་ལམ་ཅིག་ཡང་ཅིན་འཆར་གཞི་རེ་ཡང་ཅིན་ལས་རིམ་རེ་བཀྲམ་སྟེ་ཡོད་ག་འོང་ག་མི་ཤེས་ལགས། དེ་ཅིག་ག་ཅི་གསུང་ནི་ཡོད་ལགས། ལགས་བཀའ་དྲིན་ཆེ་ལགས། ད་མ་པ་གཞུང་གི་རེ་བ་འབད་དེ་འབད་རུང་མི་སེར་གྱི་རེ་བ་འབད་དེ་འབད་རུང་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་ཏེ་ད་འོང་འབབ་ཀྱི་ལཱ་ཡང་འབད་བའི་ཁར་ལུ་མི་སེར་ལུ་ཕན་ཐོགས་མི་གི་ཞབས་ཏོག་སོ་ཤལ་མེན་ཌེཊསི་དང་ཀོར་པོ་རེཊ་མེན་ཌེཊསི་འདི་གཉིས་ཆ་ར་མཐར་འཁྱོལ་ཅན་སྦེ་འབད་ཚུགས་པ་ཅིན་འདི་གནམ་མེད་ས་མེད་རབ་འོང་ནི་མས་ལགས། ཏེ་དེ་འབདཝ་ད་འདི་འདི་དོན་འགྲུབ་ཚུགས་པར་དུམ་གྲ་ཅིག་ལཱ་ཁག་བཏངམ་མས་ཟེར་ཞུ་ནི་ཨིན་ལགས། ཏེ་འདི་ད་མི་སེར་ལུ་ཏེ་ཁེ་སང་མེདཔ་སྦེ་ཞབས་ཏོག་ཕུལ་དགོཔ་ཅིག་ཏེ་ཞོར་ཁ་ལུ་ད་རུང་འོང་འབབ་སྦེ་བཟོ་དགོཔ་འབད་བ་ཅིན་ཏེ་ང་བཅས་ར་དང་ཕུ་ཕ་མེས་ཀྱིས་སླབ་དོ་བཟུམ་སྦེ་ཨིན་མས། ཏེ་ཡར་རི་ཁ་ལུ་ཤ་བདའ་ནི་དང་ལུང་པ་ཉ་བཟུང་ནི་གཉིས་རྟགས་མི་མཐུན་ཟེར་སླབ་དོ་བཟུམ་སྦེ་ཏེ་འདི་རང་གིས་དེ་སྦེ་གཉིས་ཆ་ར་ནང་ལུ་ཚ་ཁ་ཚུདཔ་སྦེ་འབད་ནི་གི་མནོ་བསམ་བཏང་སྟེ་འབད་རུང་ཏེ་མནོ་བསམ་བཏང་རིགས་མ་ཕོག་པའི་སྒང་ལས་དྲངམ་ཤིང་གིས་བཀག་མི་བཏུབ་པས་ཟེར་ཞུ་ནི་ཨིན་ལགས། ད་ནི་འབདཝ་ད་ཁྱོད་ར་གིས་གསུང་དོ་བཟུམ་སྦེ་གཞུང་དབང་ལས་འཛིན་ཚུ་ལུ་ད་ལྟོ་དུམ་གྲ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ད་ལ་ལུ་མི་སེར་ལུ་ཕན་ཐོགས་པའི་གི་ཞབས་ཏོག་འབད་དགོཔ། ཡང་ཅིན་འདི་འབད་ད་ཟེར། ཡང་ཅིན་ཁྱོད་འོང་འབབ་ཀྱི་ལཱ་ལུ་གཙོ་བོ་བཏོན་དགོ་སྨ་རེ་ཟེར་མི་གི་ཨ་ནི་ཧིང་སངས་ས་ཅིག་ད་ལྟོ་ང་བཅས་ཀྱིས་བཀོད་རྒྱ་ཧེ་མ་འབད་བ་ཅིན་དེ་སྦེ་ཐོབ་མ་ཚུགས་ཟེར་ཞུ་ནི་ལགས། ད་ནི་འབདཝ་ད་ལུ་ཏེ་ང་བཅས་ར་གི་རིག་པ་གི་དབྱེ་བ་ཅིག་བལྟ་སྟེ་འབད་རུང་གཞུང་དབང་ལས་འཛིན་ཚུ་བཙུགས་མི་འདི་ར་ཏེ་རོགས་གཞུང་གི་ཁ་ཐུག་ལས་གཞུང་གིས་དབང་བའི་གི་ལས་འཛིན་འབད་ནི་འདི་གིས་ཏེ་རོགས་གཞུང་གིས་མི་སེར་ལུ་ཕན་ཐོགས་པའི་གི་ཞབས་ཏོག་དང་ལས་རིམ་ཚུ་ཡོད་པ་ཅིན་གཞུང་དབང་ལས་འཛིན་ཚུ་བརྒྱུད་དེ་སྦེ་འབད་ནི་ཨིནམ་འདྲས་ཟེར་མནོ་སྦེ་ད་ལྟོ་འདི་ང་བཅས་ཀྱིས་ཕྱག་དེ་སྦེ་ར་ཞུ་དོ་ཡོད་ཟེར་ཞུ་ནི། ད་ནི་འབདཝ་ད་ཁྱོད་ར་གསུང་དོ་བཟུམ་སྦེ་ད་སོ་ཤལ་མེན་ཌེཊ་དང་ཀོར་པོ་རེཊ་མེན་ཌེཊ་གཉིས་ཀྱི་བར་ན་གཉིས་ཆ་ར་ཏེ་མཐར་འཁྱོལ་སྦེ་འབད་ཚུགས་པ་འདི་དུམ་གྲ་ཅིག་ལཱ་ཁག་བཏངམ་མས་ཟེར་ཞུ་ནི་ལགས། ཏེ་སོ་ཤལ་མེན་ཌེཊ་ཀྱི་ཐད་ཁར་ལྷོདཔ་ད་མ་པ་སྤུ་ལས་མེདཔ་འབད་མི་ཚུགས་ཟེར་མེན་ལགས། ཞོར་ཁར་སྦེ་འབད་ཚུགས་མི་ཅིག་ཅ་གཅིག་དང་འབད་མ་ཚུགས་པའི་ཅ་གཉིས་སྦེ་ཡོདཔ་ལགས། དཔེ་འབད་བ་ཅིན་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་རྒྱལ་ཁབ་འདི་ད་རང་བཞིན་གྱི་རྐྱེན་ངན་ལས་བརྟེན་ཏེ་འབད་དེ་འབད་རུང་འདྲ། ཏེ་གཞན་རྒྱུ་མཚན་རྣམ་པ་སྣ་ཚོགས་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་ཡར་སོང་པ་ཅིན་ཏེ་འདི་ནང་ལུ་བཟའ་འཐུང་གི་རིགས་ཚུ་ཐོགས་ཆགས་མེད་པར་སྦེ་བཀྲམ་སྤེལ་འབད་ནི་འདི་མས། ཏེ་མི་སེར་ལུ་ཕན་མི་གི་འདི་མས་པ་སྨོ་ལགས། ད་ནི་འབདཝ་ད་འདི་འདི་འབད་མ་ཚུགསཔ་ག་ནི་ཡང་མིན་ནུག་པ། ཏེ་འདི་འདི་ག་ཅི་ཕར་ལས་ནང་འདྲེན་འབད་དེ་སྦེ་ཏེ་དེ་སྦེ་ར་བསགས་བཞགཔ་ད་ཏེ་འདི་ཧམ་བཏགས་ཏེ་མེད་མི་སྦེ་ཡར་འགྱོ། ད་ནི་འབདཝ་ད་ལུ་འདི་མི་སེར་ཚུ་ལུ་བཙོང་དགོ་པས་ལགས། ད་ནི་བཙོང་འབདཝ་ད་འདི་ནང་ལུ་འཐུས་ཆུང་ཀུ་རེ་བཀལ་འབདཝ་ད་ལུ་འདི་མི་སེར་གྱི་ཞབས་ཏོག་ཡང་ཞུ་ཚུགས་པས། ཏེ་ང་བཅས་ར་གི་ཚོང་གི་དམིགས་ཡུལ་འདི་ཡང་འགྲུབ་ཚུགས་པས། དེ་སྦེ་འགྱོཝ་མས་ཟེར་ཞུ་ནི། འདི་འབད་བའི་སྒང་ལས་ཏེ་གོང་ཚད་འདི་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་གོང་ཚད་ཅིག་ཡང་རྐྱབ་འབད་བའི་སྒང་ལས་དེ་ལས་ང་བཅས་ར་གི་གོང་ཚད་འོས་འབབ་དང་ལྡན་པའི་ཚད་འཛིན་འབད་ནི་ནང་ལས་ཏེ་དེ་འབད་ཚུགས་པས་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཕྱིར་ཚོང་གི་ཐད་ཁར་འབད་དེ་འབད་རུང་ཏེ་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ མི་སེར་སོ་ནམ་པ་གི་ཐོན་ཤུགས་ཚུ་ཏེ་ཕྱིར་ཚོང་འཐབ་འབདཝ་ད་ལུ་འདི་ནང་ལས་ང་བཅས་ད་འགྲོ་སོང་རྐྱབ་ནི་གི་དོན་ལུ་འཐུས་དུམ་གྲ་རེ་བཞག་དོ་བ་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཡང་ཞོར་ཁར་སྦེ་མི་སེར་ཚུ་གི་ཞབས་ཏོག་གི་མཐའ་དོན་ཡང་སྒྲུབ་ཚུགསཔ་སྦེ་ཏེ་ང་བཅས་ར་ལས་འཛིན་གྱི་ཀོར་པོ་རེཊ་མེན་ཌེཊ་ཚོང་འབྲེལ་གྱི་ཏེ་འདི་འོང་འབབ་འདི་ལུ་ཡང་ཕན་ཐོགས་སྦེ་ཏེ་འདི་ཚུ་འདི་ཞོར་ཁར་སྦེ་འབད་ཚུགས་པས་ཟེར་ཞུ་ནི། འདི་ཚུ་འདི་ཏེ་ཆུ་འགྱོ་བའི་ཞོར་ཁར་རང་འཐག་འདྲུད་ཟེར་ཏེ་དེ་སྦེ་འབད་ཚུགས་པས། དེ་འབདཝ་ད་ལུ་འབད་མ་ཚུགས་མི་གཞུང་དབང་ལས་འཛིན་ལ་ལུ་ལུ་ར་འབད་མ་ཚུགས་མི་འདུག་པ་ལགས། ལགས། དཔེ་འབད་བ་ཅིན་ནཱ་བི་བི་ཨེསི་བཟུམ་ཅིག་འབད་བ་ཅིན་འབྲུག་རྒྱང་བསྒྲགས་ལས་འཛིན་བཟུམ་འབད་བ་ཅིན་ཏེ་ད་འོང་འབབ་བཟོ་ནི་གི་ལཱ་འདི་འབད་དགོ་པ་ཅིན་ཁྱེད་ཀྱི་ལས་རིམ་ག་ར་བསྒྱུར་བཅོས་འབད་དེ་སྦེ་ག་ར་འོང་འབབ་ཀྱི་ལཱ་ལུ་འབད་འབད་བའི་སྒང་ལས་ཏེ་རྒྱལ་ཡོངས་ཀྱི་དམིགས་ཡུལ་འདི་འགྲུབ་ཚུགས་ནི་མས། ལགས། ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་བཟུམ་འབད་དེ་འབད་རུང་ད་དམིགས་བསལ་གྱི་མི་སེར་ལུ་སྟབས་མ་བདེཝ་ཐོནམ་ད་ལུ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོནམ་ད་ལུ་གཞུང་གི་སྲིད་བྱུས་དང་འཁྲིལ་ཏེ་སྦེ་དམིགས་བསལ་གྱི་ལས་འགུལ་ཚུ་འོང་སྦེ་འབདཝ་ད་ལུ་ཏེ་མི་སེར་ལུ་ཕན་ཐོགས་མི་གི་དམིགས་བསལ་གྱི་ལས་འགུལ་འདི་འོང་པའི་སྒང་ལས་ཏེ་འདི་ནང་ལས་འོང་འབབ་བཟོ་ནི་གི་གོ་སྐབས་མིན་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་འབད་དགོཔ་ད་འབདན་དུམ་གྲ་ཅིག་ལཱ་ཁག་རྐྱབ་མས་ཟེར་ཞུ་ནི་ཨིན། ཏེ་ཨིན་ཏེ་འབད་རུང་ཏེ་ད་ཚུ་ང་བཅས་ད་རེས་སྐབས་ཅིག་ལས་ཏེ་ང་བཅས་ར་གཞུང་ན་ཧིང་ལས་འགོ་བཙུགས་ཏེ་མས་ལགས། ཏེ་གཞུང་གི་ཁ་ཐུག་ལས་ཏེ་ད་གཞི་སྒྱུར་གྱི་ལས་རིམ་འགོ་བཙུགས་ཏེ་ཡོདཔ་སྨོ་ལགས། ལགས། ཏེ་ད་ང་བཅས་ར་ཞི་གཡོག་ནང་བཟུམ་སྦེ་ཏེ་དེ་ལས་ང་བཅས་འབྲུག་རྒྱལ་མཚན་གཙུག་ལག་སློབ་སྡེ་དང་འདི་ཚུ་བཟུམ་སྦེ་ཏེ་གཞུང་དབང་ལས་འཛིན་ཚུ་ཡང་ཏེ་བསྐྱར་ཞིབ་ལོག་ཅི་ར་འབད་ཡི་ཟེར་ཞུ་ནི་ལགས། ལེགས་སྒྱུར་གྱི་སྡེ་ཚན་ཅིག་ར་ཡོད་ལགས། ཏེ་ཁོང་སྡེ་ཚན་ནང་ལུ་ཡང་རོགས་ཕྱི་རྒྱལ་ཁབ་ཀྱི་མཁས་མཆོག་ཏེ་ང་བཅས་ར་ནང་ན་གི་ཏེ་ཉམས་མྱོང་ཡོད་མི་གི་ཁོང་མཁས་མཆོག་ཚུ་སྡེ་ཚན་སྦེ་བཟོ་སྟེ་ར་ཡོད་ཟེར་ཞུ་ནི་ལགས། ད་རེས་ཚུན་ཚོད་འབདཝ་ད་ལུ་ང་བཅས་གཞུང་དབང་ལས་འཛིན་ཚུ་ཡང་ཚར་བཞི་དེ་ཅིག་ཏེ་གཞི་སྒྱུར་འབད་ཡི་ལགས། ཏེ་འདི་བསྐྱར་ཞིབ་འབད་དེ་སྦེ་ཏེ་ལཱ་འགྱོ་མ་བཏུབ་མི་ལེགས་ཤོམ་མེད་མི་ཚུ་ཏེ་ཁོང་གིས་བསྐྱར་ཞིབ་འབད་དེ་སྦེ་ཏེ་བཏོག་བཞག། ཏེ་ལེགས་ཤོམ་འདུག། རྒྱལ་ཁབ་ལུ་ཕན་ཐོགས་ནི་མས། ཁྱོད་ར་གི་ལས་སྡེ་ལུ་ཕན་ཐོགས་ནི་མས་ཚུ་འདི་བཅོ་ཁ་རྐྱབ་སྟེ་སྦེ་ལེགས་ཤོམ་བཟོ་སྟེ་སྦེ་ལགས། ཏེ་དེ་སྦེ་འབད་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལེགས་སྒྱུར་གྱི་ཁོང་སྡེ་ཚན་གྱི་ཁ་ཐུག་ལས་གཞི་སྒྱུར་གྱི་ལས་རིམ་འདི་གིས་ད་གཞན་གྱི་ཐད་ཁར་ལྷོདཔ་ད་ང་ཞུ་ནི་མེད། ང་བཅས་འབྲུག་བཟའ་སྤྱོད་ལས་འཛིན་ལུ་འདི་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ལགས། འདི་ལས་བརྟེན་ཏེ་སྦེ་མ་བཏུབ་མི་ཚུ་ཡང་ཁོང་གིས་བཅོ་ཁ་རྐྱབ། ལམ་སྟོན་དང་བསླབ་བྱ་ང་བཅས་ར་གི་འཆར་གཞི་གནས་སྐབས་རིག་པ་ཡོད་མི་ཚུ་ཡང་འདི་ནང་ལུ་བཙུགས། ཁོང་གིས་ལམ་སྟོན་ཅིག་ལེན། འདི་སྒྲིང་སྒྲིང་བཟོ་འབད་བའི་སྒང་ལས་ད་ཁོང་གི་ཁ་ཐུག་ལས་ད་ཁོང་གི་ཁ་ཐུག་ལས་ལམ་སྟོན་འདི་ཧིང་སངས་ས་ཡོད་ཟེར་སྦེ་ཞུ་ནི་ཨིན་ལགས། ད་ཁོང་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་དང་པ་ར་ལས་སྡེ་ག་འབད་དེ་འབད་རུང་རང་གི་རྐངམ་རང་ལོང་སྡོད་ཚུགསཔ་སྦེ་སྡོད་དགོ་ཟེར། དེ་སྦེ་སྡོད་དགོ་པ་ཅིན་དང་པ་འོང་འབབ་འདི་བཟོ་དགོ་ཟེར། ཏེ་འོང་འབབ་བཟོ་དགོ་པ་ཅིན་ཏེ་གཙོ་བོ་ཚོང་གི་ལཱ་འདི་ར་ཤུགས་བཏོན་དགོ་པས། ཨ་ནི་འབད་བའི་སྒང་ལས་དམིགས་བསལ་གྱི་མི་སེར་ལུ་ཕན་ཐོགས་པའི་གི་ལས་རིམ་ཚུ་འབད་ནི་གི་གོ་སྐབས་གནམ་མེད་ས་མེད་ཅིག་མིན་འདུག་པ་ལགས། ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་འདི་ཧིང་སངས་ས་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ཁོང་གི་ལམ་སྟོན་དང་འཁྲིལ་ཏེ་སྦེ་ཏེ་ང་བཅས་ལཱ་འབད་ནི་འགོ་བཙུགས་ཏེ་སྦེ་ད་ཟླཝ་དྲུག་དེ་ཅིག་ཡར་སོ་ཡི་ལགས། ལགས། ཏེ་ཟླཝ་དྲུག་དེ་ཅིག་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ང་བཅས་འགྱོ་གི་མེད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་མང་མང་ཉུང་ཉུང་གི་ཁེབ་ས་ལགས། ཏེ་དུམ་གྲ་རེ་བཟོ་སྟེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་སྲིད་བྱུས་དང་ད་ལྟོ་ལེགས་སྒྱུར་གྱི་སྡེ་ཚན་ཚུ་ལུ་ང་བཅས་ཀྱི་ལས་རིམ་དང་འདི་ཚུ་ཁོང་ལུ་སྟོན། ཁོང་གི་ཁ་ཐུག་ལས་ཆ་འཇོག་འབད་འབད་མི་གི་ལས་རིམ་དང་འཁྲིལ་ཏེ་སྦེ་འགྱོ་བ་ཅིན་ད་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་ཡང་ད་ལས་ཕར་གྱོང་གུད་ཕོག་ནི་གི་ཉེན་ཁ་འདི་མ་པ་སྤུ་ལས་ར་མེད་ཟེར་ཞུ་ནི། ལགས། ཧེ་མ་འབད་དེ་འབད་རུང་འབྲུག་བཟའ་སྤྱོད་ལས་འཛིན་གནམ་ལོ་2000་གཞི་བཙུགས་འབད་དེ་སྦེ་གནམ་ལོ་2016་ཚུན་ཚོད་འདི་ཁོང་གྱོང་གུད་ཕོག་ར་མ་ཕོག་པས་ལགས། ལགས། ཏེ་ཤུལ་ལས་ཏེ་མི་སེར་ལུ་ཕན་ཐོགས་པའི་གི་དམིགས་བསལ་གྱི་ལས་རིམ་འདི་ཚུ་གཞུང་གིས་བཀའ་རྒྱ་གནང་སྟེ་ཕྱག་ཞུ་འབད་བའི་སྒང་ལས་ཏེ་ཨ་ནཱ་ལས་འབདན་ཏེ་ད་ཅི་ཞུ་དོ་བཟུམ་སྦེ་མ་པ་ར་དམིགས་བསལ་མི་སེར་ལུ་ཕན་ཐོགས་པའི་གི་ལས་རིམ་ཅིག་འབད་འབད་བའི་སྒང་ལས་འོང་འབབ་བཟོ་ནི་གི་གོ་སྐབས་མེད་ནི་འདི་གིས་ལགས། འདི་གིས་ཁོང་ལུ་དུམ་གྲ་ཅིག་གནོད་ནུག་ཟེར་ཞུ་ནི། ཏེ་ད་དུམ་གྲ་ཅིག་མགུ་འཐོམ་སི་སི་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ཁོང་ལེགས་སྒྱུར་གྱི་སྡེ་ཚན་ཚུ་གི་ཁ་ཐུག་ལས་འབད་བ་ཅིན་ཀོར་པོ་རེཊ་མེན་ཌེཊ་འདི་ར་ཁག་ཆེ་སྨ་རེ་ཟེར། དང་པ་ཁྱོད་ར་གི་རྐངམ་ཁྱོད་ར་ལོང་དགོ། དེ་ལས་འབདན་ཏེ་མི་སེར་གྱི་ཞབས་ཏོག་ཞུ་ནི་འབད་དེ་འབད་རུང་དེ་ལས་འབད་ཐོན་འོང་ཟེར་མི་འདི་ཁོང་གིས་ཧིང་སངས་ས་ཡོད་ལགས། ཏེ་ང་བཅས་ལཱ་ཡང་དེ་སྦེ་ར་འབད་དོ། ད་ད་རེས་ང་བཅས་ར་གི་ཚོགས་ཁང་ཆེན་མོའི་ནང་ལུ་གསུང་གྲོས་འདི་བྱུང་འབད་བའི་སྒང་ལས་ཏེ་ད་རུང་ང་བཅས་འདི་ནང་ལས་འབད་བ་ཅིན་ད་རུང་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་ཏེ་མི་སྡེ་གི་ཞབས་ཏོག་འདི་འཕྲོ་མཐུད་དེ་སྦེ་ར་ཞུ་དགོཔ་བཟུམ་སྦེ་དམིགས་བསལ་གྱི་ལས་འགུལ་ཚུ་ཡོད་དེ་འབད་རུང་དེ་འཕྲོ་མཐུད་དེ་འབད་དགོཔ་བཟུམ་སྦེ་ཏེ་དེ་སྦེ་ལོ་རྒྱུས་དེ་སྦེ་གོ་འབདཝ་ད་དུམ་གྲ་ཅིག་ད་གཞུང་གི་ཁ་ཐུག་ལས་འདི་ད་མི་སྡེ་ལུ་ཕན་པའི་གི་ལས་འགུལ་འདི་ལས་རིམ་འདི་འབད་བ་ཅིན་འདི་འབད་དགོ། འབད་མི་གི་ལས་འཛིན་འདི་འབད་བ་གཞུང་དབང་ལས་འཛིན་འབད་བ་ཅིན་ཨ་ནི་དང་ཨ་ནི་ཨིན་ཟེར་མི་ཧིང་སངས་ས་ཅིག་སྦེ་བཟོ། དེ་ལས་འོང་འབབ་ཀྱི་ལཱ་འབད་མི་འབད་བ་ཅིན་འདི་ཚུ་འོང་འབབ་ཀྱི་ལཱ་འབད་མི་གཞུང་དབང་ལས་འཛིན་ཨ་ནི་ཨ་ནི་ཁྱེད་ཚུ་ཏེ་སོ་ཤལ་མེན་ཌེཊ་འདི་འབད་མི་དགོ་ཟེར་མི་གི་བཀོད་རྒྱ་ཅིག་ཧིང་སངས་ས་ཡོད་པ་ཅིན་ལཱ་འབད་དགོ་བཞག་དགོ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་ཟེར་ཞུ་ནི། དཔེ་ང་ར་འབྲུག་བཟའ་སྤྱོད་ལས་འཛིན་ལུ་ཞུ་བ་ཅིན་ད་ཁྱེད་མི་སྡེ་གི་ཞབས་ཏོག་འདི་ཞོར་ཁར་སྦེ་འབད་བཏུབ་མི་ཚུ་འབད་ད། དམིགས་བསལ་གྱི་ག་ནི་འབད་དགོཔ་མེད། གཞན་མི་ཚུ་ཁྱོད་ར་གི་འཆར་གཞི་དང་འཁྲིལ་ཏེ་སྦེ་བཀོད་ད་ཟེར་བ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་འདི་གྱོང་གུད་ཕོག་ནི་གི་ཉེན་ཁ་འདི་མ་པ་སྤུ་ལས་ར་མེད། དུས་ཅི་ལས་ར་འགོ་བཙུགས་ཏེ་སྦེ་ང་བཅས་ཀྱིས་མང་མང་ཉུང་ཉུང་གི་འོང་འབབ་ཅིག་བཟོ་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན། ལགས། ང་ར་གི་ཁ་ཐུག་ལས་འབད་རུང་དེ་སྦེ་ར་ཚོར་ཡི་ལགས། གཞུང་དང་འཛིན་སྐྱོང་དང་སྤྱི་ཚོགས་ཀྱི་བར་ན་ལུ་ ལོ་རྒྱུས་ཅིག་ལེགས་ཤོམ་མ་སླབ་པའི་གི་ཚོར་སྣང་ཅིག་འདི་ནང་བྱུང་ཡི་ཟེར། ག་ཅི་སྨོ་ཟེར་བ་ཅིན་ལོགས་ཅིག་ཁ་ལས་ནཱ་གིས་གསུངམ་ཨིན་པས། ང་བཅས་ར་གི་རྒྱལ་ཁབ་དང་ཕྱི་རྒྱལ་ཁབ་ཀྱི་མཁས་མཆོག་ཚུ་གིས་སྦེ་ཤེས་འཇོན་གྱི་རིམ་པ་དང་འཁྲིལ་ཏེ་ཁོང་གི་ལམ་སྟོན་དང་འཁྲིལ་སྦེ་ཕྱག་ལཱ་གནང་ནི་ཚུ་ཡང་འགོ་བཙུགས་ནུག། ལོགས་ཅིག་ཁ་ལས་ཚོགས་ཁང་ནང་ལུ་ཚོགས་ཆུང་གི་གྲོས་འདེབས་ཅིག་ག་ཅི་བཀོད་ཡི་ཟེར་བ་ཅིན་ལོག་བསྐྱར་ཞིབ་ཟེར་ཏེ་གིས་སྦེ་ལེགས་བཅོས་འབད་དགོ་པའི་གི་རིམ་པ་རེ་ཐོན་འབདཝ་ད་དེ་མ་པ་ལན་ནཱ་གིས་ལན་སྦེ་ཞུཝ་མེན་ལགས། དེ་ང་བཅས་ར་ལོག་ཤུལ་ལས་ཀྱི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་ཚུ་ནཱ་དེ་སྦེ་གཟིགས་དགོཔ་འདུག་ཟེར་བའི་གི་དྲན་གསོ་ཅིག་ང་ར་ལུ་ཡང་དེ་སྦེ་བྱུང་ཡི་ཟེར་ལགས། ག་ཅི་སྨོ་ཟེར་བ་ཅིན་སྤྱི་ཚོགས་ཀྱིས་ཟེར་མི་དང་ད་རེས་ལས་འཛིན་གྱིས་ཟེར་མི་གཉིས་རྒྱབ་འགལ་སྦེ་བྱུང་སྟེ་འབད་ལགས། ཨ་ནི་ཅིག་ཐུགས་ཁར་བསྣམ་དགོཔ་འདུག་ཟེར་ལགས། གཅིག་འདི་ང་བཅས་ར་ཅ་ནམ་གྱི་གོང་ཚད་ཀྱི་ཐད་ཁར་ལྷོདཔ་ད་ལུ་ལོགས་ཅིག་ཁར་སྒེར་སྡེ་གིས་ཚོང་འབྲེལ་ཅིག་འཐབ། ལོགས་ཅིག་འབྲུག་བཟའ་སྤྱོད་ལས་འཛིན་གྱིས་ཚོང་འབྲེལ་ཅིག་འཐབ་འབདཝ་ད་ཅ་ནམ་གྱི་གོང་ཚད་དང་དགོས་མཁོ་ཆེ་བའི་གི་ཅ་ཆས་དེ་ཚུ་འབྲུག་བཟའ་སྤྱོད་ལས་འཛིན་ལས་ཉོ་བ་དེ་སྒེར་སྡེ་ལས་ཉོ་བར་འཇམ་པས་ཟེར། གོང་ཚད་ཀྱི་ཐད་ཁར་ལས་འབད་རུང་སྒེར་སྡེ་གིས་བཙོང་མི་དེ་འཇམ་པས་ཟེར་བའི་གི་མྱོང་ཅིག་དེ་ར་འདུག་སྟེ་ཟེར་ལགས། ཨ་ནི་འབདཝ་ད་ད་ཅི་གོང་ལས་ནཱ་འབྲུག་བཟའ་སྤྱོད་ལས་འཛིན་གྱིས་གོང་ཚད་བདེ་སྒྲིག་འབད་དགོ་པའི་གི་འགན་ཁུར་ཅིག་ཡོདཔ་སྦེ་གསུངས་ཡི་ལགས། ཨ་ནི་ཚུ་ནཱ་གིས་ཕྱག་ལཱ་རེ་གནང་འབདཝ་ད་ལུ་དེ་ཚུ་སྟབས་བདེཝ་དང་མ་བདེཝ་རེ་ཐོན་དོ་འདྲས་མནོ་བའི་གི་ཚོར་སྣང་ཅིག་ཐོན་ཡི། འདི་ཅིག་ག་ཅི་ཟེར་ནི་ཡོད་ལགས། ལགས། འདི་ཐད་རི་བ་རི་ནཱ་གིས་གསུངས་དོ་བཟུམ་སྦེ་ཨིན་ཟེར་ཞུ་ནི། ནཱ་གི་དྲི་བ་ནང་གསུངས་མི་གི་གོང་ཚད་ཀྱི་ཐད་ཁར་ལྷོདཔ་ད་ལུ་ཏེ་ལ་ལུ་འབྲུག་བཟའ་སྤྱོད་ལས་འཛིན་ནང་ལས་མཐོ་ཡི་ཟེར་ཏེ་དེ་སྦེ་ནཱ་གིས་སྙན་གསན་ཚུགསཔ་ཡོད་པ་ཅིན་འདི་བདེན་སྨོ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཅ་ནམ་གྱི་གོང་ཚད་འདི་ཁྱོད་ར་གིས་ག་དེ་ཅིག་མཁྱེན། ཏེ་ལྟ་བུ་ན་བུ་ཅིག་སྦེ་མི་འདུག་ལགས། ཏེ་ད་ད་རིས་ཅིག་ཡོད་ཟེར་ནངས་པ་སོ་སོ་སྦེ་ཡར་འགྱོ། ཕར་ལས་ཅ་ལ་གསརཔ་ཚར་རེ་བཏོནམ་ད་གོང་ཚད་ཚར་རེ་སེང་སྟེ་སྦེ་ཡར་འགྱོཝ་མས་པ་ལགས། ཏེ་འདི་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་འབྲུག་བཟའ་སྤྱོད་ལས་འཛིན་ནང་ལུ་ཡོད་མི་ཅ་ནམ་འདི་ཚད་ཅིག་ལས་བརྒལ་མེད་ལགས། ཏེ་སྒེར་སྡེ་ནང་ལུ་ཏེ་རུང་ཅ་ལ་མང་ཉུང་ང་བཅས་ལས་ལོག་ལྟབ་གསུམ་ལྟབ་སྦེ་འོང་། ད་ཨ་ནི་འབདཝ་ད་གོང་ཚད་ཀྱི་ཐད་ཁར་ལྷོདཔ་ད་ཏེ་ཁྱད་པར་དུམ་གྲ་རེ་ཆགས་དོ་འོང་ཟེར་ཞུ་ནི། ཁྱད་པར་འདི་ཡང་ག་ཏེ་ཆགས་འོང་ཟེར་བ་ཅིན་ཏེ་ང་ར་གིས་ཕོ་ཚོད་གུ་སྦེ་ཞུ་བ་ཅིན་ད་ཚོང་ལམ་སྦོམ་ཤོས་ར་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་རྒྱལ་ས་ལྟེ་བ་ཐིམ་ཕུག་ལུ་ཨིན་མས་ལགས། ཏེ་ཐིམ་ཕུག་ལུ་ཚོང་བཙོང་མི་གི་གྱངས་ཁ་ར་མང་སོང་ནི་འདི་གིས་ཏེ་དེ་ནང་ལུ་ཅ་ནམ་རེམ་ཉིནམ་ཏེ་སྒེར་སྡེ་ནང་ལས་ཁྱད་མེད་འོང་། རེམ་ཉིནམ་འབྲུག་བཟའ་སྤྱོད་ལས་འཛིན་ནང་ལས་ཁྱད་མེད་འོང་ཟེར་ཞུ་ནི། ཏེ་ཨིནམ་ད་ལུ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་སྒེར་སྡེ་ག་བ་དྲགཔ་སྦེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་ཁེ་ཏོག་ཏོ་སྦེ་བཙོང་ནི་ཟེར་མི་གི་འདི་ང་བཅས་དམིགས་ཡུལ་ཨིན་ར་མེན་པ་ལགས། ལགས། ད་སྒེར་སྡེ་གིས་བཙོང་མི་བ་ལྷགཔ་སྦེ་ང་བཅས་ལོག་ལྟབ་ཀྱིས་ཉོ་མི་གི་གོང་ཚད་ལས་མར་ཕབ་སྟེ་སྦེ་བཞག་ད་པ་ཅིན་དེ་ལས་ཉོ་མི་ག་ར་ང་བཅས་ནང་འོང་འབདཝ་ག་ལས་འདི་གིས་རུང་སྒེར་སྡེ་ལུ་གནོད་པ་སྦོམ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་དམིགས་ཡུལ་ར་འོས་འབབ་དང་ལྡན་པའི་གི་འབབ་ཁུངས་ཅིག་བཟོ་ནི་གི་དོན་ལས། ལགས། འོས་འབབ་དང་ལྡན་པའི་གི་ཏེ་གོང་ཚད་བཀལ་ནི་འདི་ཨིན་ཟེར་ཞུ་ནི་ལགས། ཁོང་ལས་དམའཝ་སྦེ་བཀལ་ནི་གི་མེན། ཁོང་ལས་མཐོཝ་སྦེ་བཀལ་ནི་གི་མེན། ལགས། ཕར་ལས་ཉོ་མི་གི་གོང་ཚད་འདི་གུ་གཞི་བཞག་ཞིནམ་ད་སྦེ་འོས་འབབ་དང་ལྡན་པའི་གི་གོང་ཚད་འདི་བཀལ་ནི་ཨིན་ཟེར། ཏེ་ཨ་ནི་འབདཝ་ད་ལུ་ད་ལྟོ་ནཱ་གིས་གསུངས་མི་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་མས་ལགས། ཏེ་ད་མར་ཚོང་ལམ་ནང་ལུ་སྒེར་སྡེ་ནང་ལས་ཅ་ལ་འདི་འབྲུག་བཟའ་སྤྱོད་ལས་འཛིན་ནང་དང་ཕྱདཔ་ད་ཏེ་རེམ་ཉིནམ་ཁོང་ལས་ཁེ་ཏོག་ཏོ་སྦེ་ཐོབ་པ་ཅིན་འདི་ང་བཅས་འབྲུག་བཟའ་སྤྱོད་ཀྱི་ལས་འཛིན་གྱི་དམིགས་ཡུལ་འདི་འགྲུབ་པས་ཟེར་ཞུ་ནི་ལགས། ལགས། ང་བཅས་ཀྱི་རེ་བ་ར་འབྲུག་བཟའ་སྤྱོད་ལས་འཛིན་གྱི་གོང་ཚད་ལས་མཐོ་སྟེ་སྦེ་ཏེ་མ་བཅག་པར་སྦེ་བཞག་ད་པ་ཅིན་ཏེ་གོང་ཚད་འདི་ཚད་འཛིན་འབད་ཚུགས་པའི་གི་རྟགས་ཨིན། ད་ཨ་ནི་འབདཝ་ཅིན་ང་བཅས་ཀྱི་དམིགས་ཡུལ་འདི་འདི་ར་ཨིན། མི་སེར་ལུ་ཕན་ཐོགས་པའི་འདི་ར་ཨིན། ང་བཅས་ག་ར་ལུ་དགོཔ་འདི་ར་ཨིན་ཟེར་ཞུ་ནི་ཨིན་ལགས། ལགས་ལགས། མ་གཞི་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་འདི་ཚུ་སྒེར་སྡེ་ལུ་སྤྲོད་པ་ཅིན་ཟེར་བའི་གི་དྲི་བ་འདི་ནཱ་ལུ་ཞུ་ནི་གི་འོས་འབབ་ཡང་མེདཔ་ཨིན། དེ་གིས་སྦེ་འབད་རུང་ཕྱག་ལཱ་འདི་ནང་གནངམ་ལས་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་ད་རེས་འབྲུག་བཟའ་སྤྱོད་ལས་འཛིན་གྱི་རྣམ་པའི་གི་འགན་ཁུར་ཚུ་ལ་ལུ་ཅིག་ཡོད་ཚད་ཅིག་འདི་སྤྲོད་ཡང་མི་བཏུབ་པས། ག་ཅི་སྨོ་ཟེར་བ་ཅིན་མི་སྡེ་གི་ཞབས་ཏོག་འདི་ཚུ་སྒེར་སྡེ་ལུ་སྤྲོད་པ་ཅིན་སྒེར་སྡེ་འདི་ཁེབ་ས་ཅིག་ལུ་ཡང་བལྟ་དགོ། ཚོང་ལམ་ཅིག་ལུ་ཡང་ལེགས་ཤོམ་སྦེ་གཟིགས་དགོཔ་འབདཝ་ད་སྒེར་སྡེ་གིས་འདི་ཚུ་མི་མཛདཔ་འོང་མནོ་བའི་གི་དོགས་པ་འདི་རང་གིས་ཆགསཔ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ད་རེས་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་འདི་ཚུ་སྒེར་སྡེ་ལུ་སྤྲོད་པ་ཅིན་སྒེར་སྡེ་གིས་འདི་ཚུ་སྒྲུབ་ཚུགས་པའི་གི་འོས་འབབ་ཅིག་འབད་ཚུགས་པའི་གི་ཐབས་ལམ་ཅིག་ག་ཅི་གཟིགས་ཅི་ཟེར་ལགས། ལགས་ལགས། མ་པ་ནཱ་གིས་ཁྱོད་ར་གི་དྲི་བ་ནང་ལུ་བཀོད་གནང་དོ་བཟུམ་སྦེ་ཨིན་ལགས། ད་འབྲུག་བཟའ་སྤྱོད་ལས་འཛིན་འདི་སྒེར་སྡེ་ལུ་སྤྲོད་པ་ཅིན་འོས་འབབ་ཡོད་ག། ཡང་འཕྲོ་མཐུད་དེ་སྦེ་ད་ལྟོ་བཟུམ་སྦེ་ར་བཞག་པ་ཅིན་དྲག་ག། ཡང་ཏེ་ལས་སྡེ་སོ་སོ་འོག་ལུ་མཉམ་བསྡོམས་འབད་བ་ཅིན་དྲག་ག། འདི་ཚུ་འདི་ག་བ་དྲགཔ་སྦེ་ཏེ་ཐུགས་ཐག་བཅད་མི་འདི་ད་ལྟོ་བཞུགས་མི་གི་གཞུང་འདི་ཨིན་མས། ཏེ་ག་བ་དྲགཔ་སྦེ་ཁོང་གིས་མཁྱེན་འོང་ཟེར་ཞུ་ནི། ཨིན་དེ་འབད་རུང་ཏེ་ད་ནཱ་གི་དྲི་བ་གསུམ་ལས་བརྟེན་ཏེ་སྦེ་ང་ར་གི་བསམ་འཆར་འདི་ཞུ་དཔ་འདྲཝ་འབད་བ་ཅིན་ཏེ་སྤྱིར་བཏང་གི་ང་བཅས་ར་ནཱ་ལུ་ཏེ་ད་སྒེར་སྡེ་ཚུ་ཧེ་མ་དང་ཕྱདཔ་ད་ལེ་ཤ་གིས་གོང་འཕེལ་འགྱོ་སྟེ་སྦེ་གཅིག་བ་གཅིག་སྒྲིང་སྒྲིང་གཅིག་བ་གཅིག་ལེགས་ཤོམ་ངང་འགྱོ་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་འབྲུག་བཟའ་སྤྱོད་ལས་འཛིན་གྱི་ད་འགན་དབང་འགན་ཁུར་ཚུ་ཏེ་བལྟ་སྦེ་བལྟ། དེ་ལས་ཏེ་སྒེར་སྡེ་གི་འདི་ཚུ་བལྟ་སྦེ་འབདཝ་ད་ལུ་ཏེ་ད་དུམ་གྲ་ཅིག་ཁོང་གིས་ཨ་ནེ་སྦེ་བལྟཝ་ད་ལུ་ཏེ་ང་བཅས་མི་གིས་ཨ་ནེ་སྦེ་བལྟཝ་ད་ལུ་བཟའ་འཐུང་གི་རིགས་ ད་མཁོ་ཆེ་བའི་བཟའ་འཐུང་གི་རིགས་འདི་ཚོང་ཁང་ག་གིས་བཙོང་མི་འབད་ཚུགས་ནི་འདྲས་ཟེར་བའི་གི་བསམ་འཆར་འདི་དེ་སྦེ་བྱུང་སྲིད་ལགས། ང་ར་གིས་འབད་རུང་ཁྲེ་ཁྲེ་ཨ་ནི་སྦེ་མནོཝ་མས། ཨིན་དེ་འབད་རུང་ནཱ་ཐེབས་སྦེ་དབྱེ་བ་དཔྱད་དེ་སྦེ་བལྟ་བ་ཅིན་ད་རྒྱལ་ཡོངས་ཀྱི་མཁོ་ཆེ་བའི་བཟའ་འཐུང་གི་རིགས་གསོག་འཇོག་སྦེ་བཞག་དགོ་པ་ཅིན་འདི་རྫོང་ཁག་20ནང་ལུ་བཞག་དགོ་ལགས། ཏེ་རྫོང་ཁག་20ནང་ལུ་བཞག་དགོ་པའི་སྒང་ལས་རྫོང་ཁག་རེ་རེ་ནང་ལུ་མཛོད་ཁང་དགོ་པས་ལགས། དེ་ལས་མཛོད་ཁང་རེ་རེ་ནང་ལུ་འདི་བདག་འཛིན་འཐབ་མི་འདི་ཏེ་ཕར་རྙིངམ་འདི་ཕར་བཙོང་གསརཔ་ལེན་སྦེ་འཛིན་སྐྱོང་འཐབ་མི་གི་འདི་ནང་ལུ་ལཱ་འབད་མི་ག་ནི་མེད་དེ་འབད་རུང་གཉིས་གཉིས་དེ་རེ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨ་ནི་སྦེ་བལྟཝ་ད་མ་པ་སྒེར་སྡེ་འདི་གོང་འཕེལ་འགྱོཝ་མས། ཨིན་དེ་འབད་རུང་ད་ལྟོ་སྒེར་གྱི་ལས་སྡེ་ག་ལུ་ཡང་རྫོང་ཁག་20ནང་ལུ་མཛོད་ཁང་ཡོད་མི་འདི་ག་ལུ་ཡང་མེདཔ་འོང་ཟེར་ང་གིས་དེ་སྦེ་མནོ་བཏངམ་མས་ལགས། མེད་པ་ཅིན་འདི་གསོག་འཇོག་སྦེ་བཞག་ནི་གི་ལས་རིམ་National Food Security Reserve འདི་ཁོང་གིས་འཛིན་སྐྱོང་འབད་ནི་འདི་དུམ་གྲ་ཅིག་ཏེ་ལཱ་ཁག་མི་བཏང་ག་འབད་ནི་འདི་འབད་ཚུགསཔ་འོང་ག་མི་ཤེས། དེ་འབདཝ་ད་ལུ་གྲ་སྒྲིག་འབད་ནི་གི་དེ་ལས་དུས་ཚོད་ཨོ་ཏོག་ཏོ་སྦེ་ར་འགོར་ནི་བཟུམ་སྦེ་དེ་སྦེ་ཚོརཝ་མས་ཟེར་ཞུ་ནི། དང་པ་གཞི་རྟེན་མཁོ་ཆས་ཀྱི་ཐད་ལས་ཨིན་མས་ལགས། མཛོད་ཁང་ཚུ་གི་ཐད་ལས། གཉིས་པ་གི་ཐད་ཁར་ལྷོདཔ་ད་མི་སྟོབས། ཏེ་འདི་ད་རུང་རྫོང་ཁག་20ནང་ལུ་བཞག་འབད་བའི་སྒང་ལས་མ་དངུལ་ཡང་སྦོམ་སྦེ་ར་བཙུགས་དགོ་པས་ལགས། དང་པ་འདི་མས། ཏེ་གཉིས་པ་ཕྱིར་ཚོང་གི་ཐད་ཁར་འབད་དེ་འབད་རུང་ཕྱིར་ཚོང་སོ་ནམ་གྱི་ཐོན་ཤུགས་ཕྱིར་ཚོང་འཐབ་པའི་སྒང་ལས་ཧ་ལམ་རྫོང་ཁག་ག་ནི་མེད་དེ་འབད་རུང་རྫོང་ཁག་16དེ་ཅིག་ལས་ཏེ་ཁོང་སོ་ནམ་གྱི་ཐོན་ཤུགས་ཚུ་ཕྱིར་ཚོང་འཐབ་དགོཔ་ཡོད་ལགས། ཨ་ནི་ཕྱིར་ཚོང་འཐབ་པའི་སྒང་ལས་ཏེ་འདི་ནང་ལུ་མ་དངུལ་ཡང་སྦོམ་སྦེ་འགྱོ་ཡི་དང་པ། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ནཱ་ལས་བཙོངམ་ད་ལུ་ཕར་ལས་ཉོ་མི་གི་ཁོང་རྒྱ་གར་རྒྱལ་ཁབ་ཀྱི་ཚོང་པ་ཚུ་དང་གཅིག་ཁར་ཡང་མཐུན་ལམ་དགོ་པས་སྨོ་ལགས། དེ་ལས་ཚོང་འདི་ལེགས་ཤོམ་འགྱོ་བ་ཅིན་ཚོང་ལམ་འདི་ལེགས་ཤོམ་ཡོད་པ་ཅིན་མར་ཀེཊ་འདི་ལེགས་ཤོམ་ཡོད་པ་ཅིན་འདི་ནང་ལུ་འདི་ཏེ་འབད་ནི་འཇམ་མས། མར་ཀེཊ་འདི་ལེགས་ཤོམ་མེད་པ་ཅིན་སྒེར་སྡེ་ཚུ་གིས་མར་ཀེཊ་ཡོད་དོ་བཟུམ་སྦེ་ར་སྤྲོ་བ་ལེན་ཏེ་སྦེ་འབད་འོང་ག་ཟེར། ད་ཨ་ནི་འབདཝ་ད་ལུ་གཙོ་བོ་ར་དང་པ་གི་ཐད་ཁར་ལྷོདཔ་ད་གཞི་རྟེན་མཁོ་ཆས་དགོ་པས། གཉིས་པ་གི་ཐད་ཁར་ལྷོདཔ་ད་ལུ་མ་དངུལ་འབོར་ཆེ་ཏོག་ཏོ་སྦེ་བཏོན་ཚུགས་མི་དགོ་པས། གསུམ་པ་གི་ཐད་ཁར་ལྷོདཔ་ད་ལུ་རྒྱ་གར་རྒྱལ་ཁབ་ཀྱི་ཚོང་བཙོང་མི་ཚུ་དང་གཅིག་ཁར་མཐུན་ལམ་དགོ་པས། ཉམས་མྱོང་དགོ་པས། བཞི་པ་གི་ཐད་ཁར་ལྷོདཔ་ད་ལུ་ཚོང་ལམ་འདི་ལེགས་ཤོམ་ཡོད་རུང་ཡོད། ལེགས་ཤོམ་མེད་རུང་མེད། བཟའ་འཐུང་གི་ཐད་ལས་འབད་དེ་འབད་རུང་ཏེ་ནཱ་ལུ་ད་གནམ་ལོ་2003དེ་ཅིག་ནང་ལུ་དབུལ་ཕོངས་འབུ་དུག་གི་ཉེན་ཁ་ཡོད་དེ་འབད་རུང་འདྲ། ཡང་ནད་ཡམས་ལས་བརྟེན་ཏེ་སྦེ་རང་སྲོག་ལུ་ཡོད་པའི་གི་ཉེན་ཁ་ཡོད་དེ་འབད་རུང་ཁྱད་མེད་ང་འབད་ནི་སྨ་རེ་ཟེར་མི་གི་ཨ་ནི་སེམས་ཤུགས་ཨ་ནི་མཐུན་རྐྱེན་བཞི་འདི་ཏེ་འཛོམས་དགོ་པས་ཟེར་ཞུ་ནི་ལགས། ད་ཨ་ནི་འཛོམས་ནི་གི་དོན་ལུ་ད་ལྟོ་ང་ར་གི་རིག་པ་གིས་ཨ་ནེ་སྦེ་དཔྱད་བལྟཝ་ད་འདི་དུམ་གྲ་ཅིག་དུས་ཚོད་མི་འགོར་ག་ཟེར། མ་འོངས་པ་ལུ་གཞུང་གི་སྲིད་བྱུས་ལས་བརྟེན་ཏེ་སྦེ་སྒེར་སྡེ་འདི་ད་ལྟོ་བ་དྲག་སྦེ་གོང་འཕེལ་འགྱོཝ་ད་འདི་ཏེ་འབད་ཚུགས་ནི་གི་གོ་སྐབས་ཡོདཔ་འོང་ག་མི་ཤེས་ཟེར་ཞུ་ནི་ཨིན་ལགས། ལགས་ལགས། ཏེ་ང་བཅས་ཁ་ཙ་ཕྱི་རུ་བཟུམ་ཅིག་འབད་རུང་ཚོགས་ཆུང་གི་འཐུས་ཁྲི་འཛིན་གྱི་ཁ་ཐུག་ལས་འདི་དེ་སྦེ་ར་གསུངས་དེས་ཟེར་ཞུ་ནི་ལགས། སྒེར་སྡེ་ལུ་སྤྲོད་ནི་གི་འོས་འབབ་འདི་ཡོད། དེ་འབདཝ་ད་དུས་ཚོད་འདི་ད་ལྟོ་མི་ཧ་ག་ཟེར་གྱི་ཐུགས་འཆར་འདི་ཅོག་ར་འཐདཔ་སྦེ་བཀོད་གནང་སྟེ་བཀའ་དྲིན་ཆེ་ཟེར་ལགས། ད་གཅིག་འདི་ད་རེས་ང་བཅས་ར་རྒྱལ་ཁབ་ནང་ལུ་གཞི་སྒྱུར་གྱི་རིམ་པ་ཚུ་ཡང་ལག་ལེན་ཐེམ་ཐེ་ཁ་ལས་ཕར་འཐབ། འདི་ཚུ་གི་དམིགས་པ་ཅིག་ལས་སྡེ་དང་གཙུག་སྡེ་ག་ཅི་ར་འབད་རུང་ད་རེས་ཀྱི་དུས་ཚོད་ནང་ཐད་ཀར་དུ་འབྲེལ་བ་ཡོདཔ་སྦེ་བཟོ་དགོ་པས་ཟེར། ད་ལོགས་ཅིག་ཁ་ལས་འབྲུག་བཟའ་སྤྱོད་ལས་འཛིན་གྱི་མི་སྡེ་གི་ཞབས་ཏོག་ཡོདཔ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་སབ་སི་ཌི་གནངམ་ཨིན་པས་པ་ལགས། ལྷན་ཐབས་ཀྱི་མ་དངུལ། ལྷན་ཐབས་ཀྱི་མ་དངུལ་གནངམ་ལས་བརྟེན་ཏེ་གིས་སྦེ་མི་སྡེ་གི་ཞབས་ཏོག་འདི་ཞུ་དགོ་པས་ཟེར་ལགས། ཨ་ནི་འབདཝ་ད་གཞུང་གི་ཁ་ཐུག་ལས་ལྷན་ཐབས་ཀྱི་མ་དངུལ་མ་གནང་སྟེ་གིས་སྦེ་འབད་རུང་འབྲུག་བཟའ་སྤྱོད་ལས་འཛིན་གྱིས་རང་གི་རྐངམ་རང་ལོང་སྟེ་གིས་སྦེ་ད་ཅི་གཞི་སྒྱུར་གྱི་དམིགས་པ་ཅིག་ཡང་འདི་ཨིན་པས་གསུངས་ཏེ། ཨ་ནི་འབདཝ་ད་ཡུན་བརྟན་སྦེ་འཛིན་སྐྱོང་དང་རྒྱུན་སྐྱོང་འཐབ་ཚུགས་པའི་གི་གོ་སྐབས་ཅིག་དང་ཐབས་ལམ་ཅིག་ག་དེ་སྦེ་ར་གཟིགས་ཏེ་ག་ཟེར། ལགས། གཟིགས་དོ་ག་ཟེར། ད་གཙོ་བོ་ར་ང་བཅས་ར་སྲིད་བྱུས་འདི་དང་ལམ་སྟོན་འདི་མས་པ་ལགས། ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་འབད་དེ་འབད་རུང་འདྲ་གཞན་གཞུང་དབང་ལས་འཛིན་ཚུ་འབད་དེ་འབད་རུང་ཏེ་ཁོང་ལུ་བཀོད་རྒྱ་འདི་ཧིང་སངས་ས་སྦེ་དུམ་གྲ་ཅིག་ཐོབ་མ་ཚུགསཔ་བཟུམ་སྦེ་ར་ཚོརཝ་མས་ཟེར་ཞུ་ནི། ད་ཅི་ལགས། གོང་ལུ་ཞུ་དོ་བཟུམ་སྦེ་ཡང་འོང་འབབ་ནང་ཨིན་ན་ཟེར་བ་ཅིན་ཏེ་ཕར་མི་སེར་གྱི་ཞབས་ཏོག་གི་ལཱ་འབད་དགོཔ་བཟུམ་སྦེ་འོང་མི་སེར་གྱི་ཞབས་ཏོག་ཁེབ་ས་མེད་པའི་གི་ལཱ་འདི་ཨིན་ན་ཟེར་ཁེབ་ས་ཡོད་མི་འབད་དགོཔ་བཟུམ་ཅིག་འབད་འབདཝ་ད་ལུ་ཏེ་དུམ་གྲ་ཅིག་འདི་གཉིས་ནང་ལུ་སླ་བསྲེ་སྟེ་སྦེ་འགྱོཝ་ད་ལུ་ག་ཏེ་མཐར་ཕྱིན་མ་ཚུགས་པས་མནོ་བཏངམ་མས་ལགས། ད་ད་རེས་ང་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་གཞི་སྒྱུར་གྱི་མཁས་མཆོག་གི་སྡེ་ཚན་གྱི་ཁ་ཐུག་ལས་ཏེ་ང་བཅས་ད་སྐོར་ཐེངས་བཞི་དེ་ཅིག་བསྐྱར་ཞིབ་འབད་འབད་སྦེ་ཏེ་འདི་དང་འཁྲིལ་ཏེ་སྦེ་ད་ལྟོ་ང་བཅས་ལཱ་འབད་ནི་འགོ་བཙུགས་འབད་བའི་སྒང་ལས་ཏེ་ང་བཅས་ར་གི་འཆར་གཞི་དང་ང་བཅས་ར་གི་ལས་རིམ་དང་འཁྲིལ་ཏེ་སྦེ་ཏེ་ལཱ་འབད་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་བཟུམ་ལུ་འབད་བ་ཅིན་འདི་ཏེ་ང་བཅས་ར་གི་རྐངམ་ང་བཅས་ལོང་ཚུགས་ཟེར་ཞུ་ནི་ལགས། ལགས། གཞུང་གི་ཁ་ཐུག་ལས་ཁོང་ར་གི་དམིགས་བསལ་གྱི་ལས་རིམ་རེ་ཡོད་མ་གཞི་དེ་མེན་གཞུང་གི་ཁ་ཐུག་ལས་ལྷན་ཐབས་ཀྱི་མ་དངུལ་ལས་ཏེ་ང་བཅས་ཞུ་དགོ་པའི་གི་གནས་སྟངས་ལུ་མི་ལྷོད་ཟེར་ཞུ་ནི་མས། འདི་དེ་སྦེ་ཞུ་མི་འདི་ཏེ་ང་ར་གི་ཕོ་ཚོད་གུ་བཀལ་ཏེ་ཞུཝ་མེན་ལགས། ཏེ་ང་ད་ཅི་ཞུ་དོ་བཟུམ་སྦེ་དབྱིན་ཟླ་དང་པ་ལས་ར་འགོ་བཙུགས་ཏེ་སྦེ་ཁོང་ད་མཁས་མཆོག་གི་ལེགས་སྒྱུར་གྱི་སྡེ་ཚན་གྱི་ཁ་ཐུག་ལས་ལགས། ཁོང་གི་ལམ་སྟོན་དང་བསླབ་བྱ་དང་འཁྲིལ་ཏེ་སྦེ་ང་བཅས་ཀྱིས་ལཱ་འབད་ནི་འགོ་བཙུགས། ང་བཅས་འདི་ནང་ལུ་ལཱ་འབད་ནི་འོང་འབབ་མེད་མི་གི་ལཱ་འདི་ཚུ་བཀོ་བཞག། འོང་འབབ་ཡོད་མི་གི་ལཱ་ཚུ་གདོང་ཁར་བཏོན་ཏེ་སྦེ་མ་བཏུབ་འབད་རུང་བཅོ་ཁ་རྐྱབ་སྦེ་ལཱ་འབད་ནི་འགོ་བཙུགས་འབདཝ་ད་ལུ་ དབྱིན་ཟླ་དང་པ་ལས་ར་འགོ་བཙུགས་ཏེ་སྦེ་ཏེ་ང་བཅས་ཧེ་མ་གྱོང་གི་སྦོམ་སྦེ་ཕོག་སྟེ་སྡོད་མི་ཚུ་ཡང་དབྱིན་ཟླ་དང་པ་ལས་ར་འགོ་བཙུགས་ཏེ་ཧ་ལམ་ཏེ་དུམ་གྲ་རེ་ང་བཅས་ཁེབ་ས་མང་མང་ཉུང་ཉུང་ཅིག་བཟོ་ནི་འགོ་བཙུགས་ཡི་ཟེར་ཞུ་ནི། ལགས། ད་ནི་ད་རེས་ཟླཝ་དྲུག་གི་ནང་འཁོད་ནང་བལྟ་སྦེ་འབདཝ་ད་ལུ་དུས་ཅི་ལོ་མཇུག་བསྡུཝ་ད་འདི་ཏེ་ང་བཅས་གྱོང་གི་ཕོག་ནི་གི་ཉེན་ཁ་མ་པ་སྤུ་ལས་ར་མེད་ལགས། ད་ནི་འབདཝ་ད་ཏེ་བསྐྱར་ཟློས་སྦེ་ཞུ་བ་ཅིན་ད་གཞུང་གི་ཁ་ཐུག་ལས་མི་སེར་གྱི་མཐའ་དོན་ལུ་གཟིགས་ཏེ་སྦེ་ཏེ་དམིགས་བསལ་གྱི་ལས་འགུལ་ཡོད་མ་ཤེས། ཏེ་ལས་འགུལ་ཡོད་དེ་འབད་རུང་ཏེ་ཁོང་ར་གཞུང་གི་ཁ་ཐུག་ལས་ཏེ་རྒྱལ་ཡོངས་ཀྱི་མ་དངུལ་བགོ་བཀྲམ་འབདཝ་ད་ར་ཏེ་མ་དངུལ་ཚུ་ཡང་ལངམ་སྦེ་བཞག་སྦེ་སྦེ་ཏེ་ང་བཅས་ཀྱིས་འབད་དགོ་ཟེར་བ་ཅིན་ཏེ་གཞུང་དབང་ལས་འཛིན་འདི་མ་པ་ར་གཞུང་གི་ཕྱག་ཞུ་མི་མས། ང་བཅས་ཀྱིས་ཕྱག་ཞུ་དགོ་ལགས། མ་དངུལ་འདི་ལངམ་སྦེ་མེད། ཏེ་ལས་འགུལ་འདི་ང་བཅས་ཀྱིས་འཛིན་སྐྱོང་འཐབ་དགོ་ཟེར་བ་ཅིན་དེ་གིས་འབདན་ལགས། ད་ནི་བཟུམ་ཡོད་པ་ཅིན་འབདན་ཏེ་རང་གི་སྐར་མ་རང་ལོངས་སྡོད་ཚུགས་པར་དུམ་གྲ་ཅིག་ལཱ་ཁག་བཏང་དགོ་མི་ཤེས། དེ་མེན་པར་ཏེ་རང་གི་འཆར་གཞི་དང་འཁྲིལ་ཏེ་སྦེ་འབད་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་ཏེ་སྟབས་མ་བདེཝ་ག་ནི་ཡང་མེད། གཞན་གཞུང་དབང་ལས་འཛིན་ཚུ་ལུ་ཧ་ལམ་དེ་སྦེ་ར་མི་འགྱོ་ག་ཟེར་མནོ་བཏངམ་མས་ལགས། ལགས་ལགས། མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། གཅིག་འདི་ད་སྤྱི་ཚོགས་ནང་ལུ་ལོ་རྒྱུས་རེ་ཐོན། ཁ་ཙ་ཕྱི་རུ་ང་ར་གིས་ལས་རིམ་ཅིག་འགོ་འདྲེན་འཐབ་འབདཝ་ད་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་འདི་ཚུ་ཕྱི་གསལ་ནང་གསལ་ཅིག་རྐྱབ་སྦེ་ཚར་ཅིག་དཔེར་ན་ཧིང་ལྟ་བཤལ་གྱི་སྲིད་བྱུས་བཟུམ་སྦེ་བཞག་སྟེ་གི་སྦེ་གསུངས་གནང་དེས་ཟེར་ལགས། ལྟ་བཤལ་གྱི་སྲིད་བྱུས་བཟུམ་སྦེ་ཚར་ཅིག་སྒོ་བསྡམས་པའི་ཤུལ་ལོག་སྟེ་གསརཔ་སྦེ་འགོ་བཙུགས་ཚུགས་པ་ཅིན་དེ་གིས་ལེགས་ཤོམ་འགྱོ་ནི་བཟུམ་སྦེ་ལེགས་བཅོས་ཅིག་ལེགས་བསྒྱུར་ཅིག་དེ་ལས་བརྟེན་ཏེ་གི་སྦེ་འོང་བའི་གི་ཐབས་ལམ་ཅིག་ཡོདཔ་སྦེ་གསུངས་གནང་དེས། དེ་ཅིག་ནཱ་གིས་ཐུགས་འཆར་ག་ཅི་བཀོད་ནི་ཡོད་ལགས། ལགས། ཏེ་མ་པ་དེ་ཚར་ཅིག་སྒོ་བསྡམས་སྦེ་ལོག་འགོ་བཙུགསཔ་ད་ལུ་ད་ལྟོ་བ་དྲགཔ་སྦེ་ད་ལྟོ་བ་ལེགས་ཤོམ་སྦེ་གནས་སྐབས་གསརཔ་རིག་པ་གསརཔ་སྦེ་ཐོན་མི་ཚུགས་ག་ཟེར་བའི་གི་རེ་བ་བསྐྱེད་དེ་སྦེ་ཏེ་གྲོས་འབུལ་དེ་སྦེ་ཕུལ་དེས་ཟེར་ང་ར་གིས་ཏེ་མནོ་བསམ་དེ་སྦེ་བཏང་ཡི་ཟེར་ཞུ་ནི་ལགས། ལགས། ཏེ་ཐུགས་བཞེད་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོཝ་མས་ལགས། དེ་འབདཝ་ད་ལུ་ད་ང་བཅས་ངོ་མ་སྦེ་བལྟཝ་ད་ལུ་སྒོ་བསྡམ་ནི་འདི་ག་ཅི་ར་འབད་རུང་འཇམ་མས་ལགས། སྒོ་བསྡམ་ནི་མེདཔ་བཏང་ནི་འདི་ཏེ་ཉིནམ་གཅིག་དང་གཉིས་ལས་བརྒལ་མི་དགོ་སྨོ། ལ་ལུ་ཆུ་ཚོད་ཀྱི་ཁྱད་པར་ཅིག་ལས་བརྒལ་མིན་འདུག་ལགས། དེ་འབདཝ་ད་ལུ་འགོ་བཙུགས་ནི་འདི་གནམ་མེད་ས་མེད་ལཱ་ཁག་བཏངམ་མས་པ་ལགས། ད་ནི་འབདཝ་ད་ལུ་ཏེ་ད་སྒོ་བསྡམས་སྦེ་འགོ་བཙུགསཔ་ད་ལུ་ང་བཅས་ཏེ་ང་བཅས་ཞལ་ལས་གསུང་དོ་བཟུམ་སྦེ་ར་ཏེ་ངོ་མ་སྦེ་ལག་ལེན་འཐབ་ད་དེ་སྦེ་འགྱོ་འོང་ག་སྨོ་ཟེར། སྒོ་བསྡམས་ཞིནམ་ལས་འགོ་བཙུགས་བཙུགས་ཀྱི་བར་ན་ལུ་དུས་ཡུན་རིངམོ་སྦེ་འགོར་བ་ཅིན་ད་ལྟོ་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་མི་སེར་ལུ་དགོས་མཁོ་ཆེ་བའི་གི་ཞབས་ཏོག་ཕུལ་མི་ཚུ་ག་གིས་སྦེ་ཕུལ་ན་ཟེར། ཨ་ནི་ཕུལ་མ་ཚུགས་པ་ཅིན་མི་སེར་ལུ་ཏེ་བྱེམ་སྦོམ་སྦེ་ར་མི་ཕོག་ག་ཟེར་ང་ར་གིས་ཏེ་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི་ཨིན། ལགས། དཔྱེ་སྦེ་ཞུ་བ་ཅིན་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ད་ལྟོ་ང་བཅས་རྫོང་ཁག་20གི་སློབ་གྲྭ་498དེ་ཅིག་ནང་ལུ་ལྟོ་ཆས་ང་བཅས་ཀྱིས་བཀྲམ་སྤེལ་འབད་དོ་ལགས། ལགས། ད་དཔེ་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་འདི་ད་རེས་ཀྱི་ཟླཝ་ནང་ལས་ཏེ་སྒོ་བསྡམས་སྦེ་བཞག་ད་པ་ཅིན་འདི་གི་ནངས་པ་ལས་ར་ཕར་ལུ་ད་རྒྱ་སྐྱེགས་ཚུ་ཕར་ལུ་སློབ་གྲྭ་ནང་ལུ་བསྐྱལ་དགོ་པ་ཅིན་སློབ་གྲྭ་ནང་ལུ་ཉིནམ་གཅིག་ར་ཕྱིས་སོང་སྟེ་འབད་རུང་སློབ་གྲྭ་གཅིག་ནང་ལུ་སློབ་གྲྭ་ལྟེ་བ་བཟུམ་ཨིན་པ་ཅིན་ག་ནི་མེད་དེ་འབད་རུང་ཕར་སློབ་ཕྲུག་800 900 སྟོང་ཕྲག་ལྷགཔ་སྦེ་འོང་མས་ལགས། ལགས། ཏེ་ཨ་ནི་ནང་ལུ་ཉིནམ་གཅིག་གི་ལྟོ་ཆད་དེ་འབད་རྒྱ་སྐྱེགས་ཆད་དེ་འབད་རུང་དུས་ཕོག་གསུམ་གྱི་ལྟོ་ཆད་མས་ལགས། ད་ཨ་ནི་འབདཝ་ད་དཀའ་ངལ་སྦོམ་ཨིན་ཟེར་ཞུ་ནི་ཨིན། ཏེ་ང་གིས་ད་ལྟོ་དཔེ་སྦེ་ཞུ་མི་འདི་ཉིནམ་གཅིག་དང་གཉིས་ཀྱི་སྦེ་ཞུ་ཡི་ལགས། ཟླཝ་ལས་གཅིག་དེ་སྦེ་འགོ་བཙུགས་ནི་གི་དོན་ལུ་ལོ་སྦེ་འགོར་སོང་པ་ཅིན་ལགས། དེ་སྦེ་ཕོངམ་སྦེ་ཕོངམ་ཟེར་ཞུ་ནི། གཉིས་པ་གི་ཐད་ཁར་ལྷོདཔ་ད་ཏེ་ང་བཅས་ར་ནཱ་ལུ་སོ་ནམ་གྱི་ཐོན་ཤུགས་ཚུ་ཏེ་ང་བཅས་ཕྱིར་ཚོང་འཐབ་པའི་སྒང་ལས་དབྱིན་ཟླ་དྲུག་པ་ལས་སྦེ་ཏེ་དབྱིན་ཟླ་12པའི་གི་ནང་འཁོད་ལུ་སོ་ནམ་ཕྱིར་ཚོང་འཐབ་ནི་གི་དུས་ཚོད་དྲག་ཤོས་དགའ་ཤོས་ཅིག་ཨིན་ལགས། ཏེ་ཨ་ནེམ་ཅིག་ནང་འཁོད་ནང་ལུ་ཏེ་སྒོ་བསྡམས་ཏེ་སྦེ་ལུས་སོང་པ་ཅིན་རྙིངམ་འདི་སྒོ་བསྡམས་བཞག་གསརཔ་འདི་འཆར་གཞི་དང་འཁྲིལ་ཏེ་སྦེ་ཏེ་མར་ལུ་བཙུགས་མ་ཚུགསཔ་འབད་བ་ཅིན་ཏེ་ཁོང་གིས་ཁོང་ལུ་ལགས། ཕྱིར་ཚོང་འཐབ་ནི་གི་ཞབས་ཏོག་ཕུལ་མི་མེདཔ་འབདཝ་ད་ལུ་ཁོང་གིས་དཀའཝ་སྤྱད་དེ་སྦེ་འབད་མི་གི་སོ་ནམ་གྱི་ཐོན་ཤུགས་ཚུ་བཙོང་མ་ཚུགསཔ་འབད་བའི་སྒང་ལས་ཏེ་ཁོང་ར་གི་འཚོ་བའི་གི་གནས་སྟངས་ལུ་ཡང་ཐོ་ཕོག་ནི་གི་ཉེན་ཁ་འོང་ནི་བཟུམ་སྦེ་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི་ཨིན། ཏེ་མ་པ་ཟེར་ནི་འདི་སྒོ་བསྡམས་སྦེ་རྩ་བ་ལས་གཞི་བཙུགས་འབད་ནི་འདི་མེན་མོ་ག་མི་ཤེས། ཨིན་དེ་འབད་རུང་དེ་སྦེ་ཨིན་པ་ཅིན་ཏེ་སྒོ་མ་བསྡམ་པའི་ཧེ་མ་ལས་ཞབས་ཏོག་ཚུ་འཕྲོ་མཐུད་དེ་སྦེ་ཕུལ་ནི་ནང་ལུ་བྱེམ་མི་ཕོག་ག་སྨོ་ཟེར་བའི་གི་ཐུགས་བསམ་འདི་ད་ལྟོ་ཚོགས་ཆུང་གི་ཁ་ཐུག་ལས་འབད་རུང་དེ་སྦེ་ར་བཞེས་དོ་འོང་མནོཝ་མས། འདི་བཞེས་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཏེ་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི། ལགས། བཅུད་འདི་ཡོད་མི་འདི་སྒོ་བསྡམ་པ་འདི་མེད་མི་ཡོད་མི་འདི་སྒོ་བསྡམས་ཏེ་གི་སྦེ་གསརཔ་སྦེ་མེན་པར་ཡོད་མི་འདི་ལེགས་བཅོས་འབད་བ་ཅིན་འདི་ཐབས་ལམ་ལེགས་ཤོམ་ཅིག་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་འབྲུག་བཟའ་སྤྱོད་ལས་འཛིན་ལུ་འགན་ཁུར་ལེ་ཤ་ཡོད་པའི་གི་ནང་ལས་འགན་ཁུར་རྩ་ཆེ་ཏོག་ཏོ་ཅིག་འདི་ང་བཅས་ར་བཟའ་འཐུང་ཉེན་སྲུང་འདི་ཨིན་པས་ཟེར་ལགས། ད་བཟའ་འཐུང་ཉེན་སྲུང་གི་སྲིད་བྱུས་འདི་ཚུ་ཡང་ད་འདི་དང་འབྲེལ་བའི་གི་ཡིག་ཆ་འདི་ཚུ་ཡང་ལྷབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་བཟའ་འཐུང་ཉེན་སྲུང་འདི་ཅིག་ནང་འཁོད་ཀྱི་ཐོན་སྐྱེད་སོ་ནམ་གྱི་ཐོན་སྐྱེད་འདི་ཚུ་ཡར་སེང་གཏང་དགོ་པའི་གི་དམིགས་པ་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་ར་འདུག་ཟེར་ལགས། ཨ་ནི་འབདཝ་ད་ད་རེས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་བཟའ་འཐུང་ཉེན་སྲུང་གི་དོན་ལུ་ཕྱི་ཁ་ལས་ནང་འདྲེན་འབད་ནི་རྐྱངམ་ཅིག་མེན་པར་ང་བཅས་ར་ནང་འཁོད་ཀྱི་ཐོན་སྐྱེད་འདི་ཚུ་ལུ་ཡང་གཙོ་རིམ་ཅིག་ག་དེ་སྦེ་ར་བཟུང་དོ་ག་ཟེར། ལགས་བཀའ་དྲིན་ཆེ་ལགས། ཏེ་མ་པ་བཟའ་འཐུང་ཉེན་སྲུང་ཟེརཝ་ད་ལུ་འདི་གི་བཟའ་འཐུང་ཉེན་སྲུང་གི་དམིགས་ཡུལ་འདི་ག་ར་འབྲུག་བཟའ་སྤྱོད་ལས་འཛིན་རྐྱངམ་ཅིག་གིས་སྒྲུབ་དགོ་ཟེར་བ་ཅིན་འདི་གནམ་མེད་ས་མེད་ལཱ་ཁག་འོང་ཟེར་ཞུ་ནི་ལགས། ལགས། འདི་དམིགས་ཡུལ་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་ འབྲེལ་བ་ཡོད་པའི་གི་གཞུང་གི་ལྷན་ཁག་དང་ལས་ཁུངས་བཙུགས་སྡེ་ཚུ་ག་ར་མཉམ་འབྲེལ་གྱི་ཐོག་ལས་འབད་དགོ་པས་ལགས། ག་ཅི་སྨོ་ཟེར་བ་ཅིན་དང་པ་མ་ས་གཞི་ལེགས་བཅོས་འབད་ནི་ལས་འགོ་བཙུགས་ཏེ་སྦེ་དེ་ནང་ལུ་སོན་ལས་འགོ་བཙུགས་ཏེ་སྦེ་ལཱ་འབད་མི་ལས་འགོ་བཙུགས་ཏེ་སྦེ་ཐོན་ཤུགས་འདི་སྟོན་དགོ་པས་སྨོ་ལགས། ཐོན་ཤུགས་སྟོན་ཞིནམ་ལས་རྐྱངམ་ཅིག་དེ་ལས་ང་བཅས་བཟའ་འཐུང་གི་ནང་ལུ་འོངམ་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་འབད་མི་འདི་ད་ལྟོ་ནང་འདྲེན་གྱི་ཐོག་ལས་སྦེ་ང་བཅས་དེ་སྦེ་འབད་དོ་ཟེར་ཞུ་ནི། ཨིན་དེ་འབད་རུང་ད་National Food Security Reserve གི་པོ་ལི་སི་སྲིད་བྱུས་དང་འཁྲིལ་བ་ཅིན་འགོ་ལས་སྦེ་ང་བཅས་ར་ནང་འཁོད་ནང་ལས་ཐོན་མི་གི་ཐོན་ཤུགས་ཚུ་ལུ་གོ་སྐབས་བྱིན་ཏེ་སྦེ་ཏེ་ཕར་ལས་ནང་འདྲེན་འབད་ནི་གི་ཆུམ་དང་འདི་ཚུ་འདི་ཏེ་ག་དེ་དྲག་དྲག་མར་ཕབ་འབད་དེ་སྦེ་ཚང་མ་ཏེ་ང་བཅས་ར་ནཱ་ལས་བཙུགས་དགོཔ་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་གི་དམིགས་ཡུལ་འབད་དེ་འབད་རུང་ད་དང་ཕུ་ང་བཅས་ར་ཕ་མའི་སྐབས་ལུ་འབད་བ་ཅིན་འཇོ་གེ་ཛ་གེ་རེ་ཚུ་གནམ་མེད་ས་མེད་རྒྱ་ཆེ་དྲགས་སྦེ་ཡོད་པས། ད་རེས་སྐབས་ཅིག་གནམ་མེད་ས་མེད་ཉུང་དྲགས་སྦེ་ཡར་སོ་ཡི་ལགས། ཏེ་འགོ་ལས་འབད་འབད་ཏེ་ང་བཅས་ཨ་ནི་ཚུ་ཡང་ངོ་སྤྲོད་འབད་ནི་གི་རེ་བ་ཨིན་ཟེར་ཞུ་ནི། དེ་འབདཝ་ད་ལུ་ཏེ་ད་ང་བཅས་ར་བཞེས་མི་ཚུ་གི་ཁ་ཐུག་ལས་འབད་དེ་འབད་རུང་སྨོ་ལགས། དུས་ཕོག་གསུམ་གྱི་ལྟོ་བཞེས་མི་ཚུ་གི་ཁ་ཐུག་ལས་འབད་རུང་ཁོང་ར་གི་བཞེས་ཐངས་འདི་བསྒྱུར་བཅོས་འབད་དགོ་པས་ལགས། ཀོན་སམ་ཤཱན་པེ་ཊརན་འདི་བསྒྱུར་བཅོས་འབད་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་རུང་དུས་ཕོག་གསུམ་ར་ཆུམ་འདི་བཟའ་སྡོད་ད་པ་ཅིན་ཆུམ་འདི་ང་བཅས་ར་འབྲུག་རྒྱལ་ཁབ་ནང་ལས་ལངམ་སྦེ་ཐོན་ནི་གི་གོ་སྐབས་མ་པ་སྤུ་ལས་ར་མིན་འདུག་པ། ད་ཨ་ནི་འབདཝ་ད་འདི་ཚུ་མ་པ་ལས་ར་ནང་འདྲེན་འབད་དགོ་པས་ཟེར། ད་དཔེ་འབད་བ་ཅིན་ཆུམ་འདི་ཉིནམ་གཅིག་ལུ་དུས་ཕོག་གཅིག་སྦེ་བཞེས། གཞན་ང་བཅས་ཕྱེ་གི་རིགས་ཀ་འཇོ་གེ་ཛ་ཨ་ནི་ཚུ་བཞེས་སྦེ་འབད་དེ་སྦེ་འབད་ཚུགས་པ་ཅིན་ཏེ་ང་བཅས་བཟའ་འཐུང་གི་རང་མགོ་རང་འདྲོངས་ཀྱི་དམིགས་ཡུལ་འདི་ཁ་བ་རི་བ་སྦེ་འགྲུབ་མ་ཚུགས་དེ་འབད་རུང་འདི་གི་ཁེ་ཕན་འདི་སྦོམ་སྦེ་ར་འོང་ནི་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་དེ་འབད་རུང་ད་ལྟོ་ང་བཅས་ཀྱིས་ཀི་ནོ་ཝ་ཚུ་ནང་འདྲེན་འབད་དེ་སྒམ་རྐྱབ་སྟེ་སྦེ་ཏེ་ང་བཅས་ཀྱིས་ཚོང་སྒྱུར་འཐབ་དོ་ལགས། དེ་བཟུམ་སྦེ་ཀ་ནཱ་འཇོ་གེ་ར་ཚུ་ཏེ་མ་འོངས་པ་ནང་ལུ་འདི་ཚུ་ནང་ལུ་ང་བཅས་ཀྱིས་ལཱ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་ལགས། ནཱ་གི་ཁ་ཐུག་ལས་མི་སྡེ་དང་འབྲེལ་བའི་འགན་ཁུར་འདི་ཚུ་ནང་སྟབས་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་ཚུ་སེལ་ནི་གི་འཆར་གཞི་དང་ལས་རིམ་ཚུ་ག་ཅི་སྒྲིག་དོ་ག། མ་བཏུབ་བཏུབ་སྦེ་གསུང་གནང་ཡི་ཟེར། མ་གཞི་དམིགས་བསལ་གྱི་དྲི་བ་ཅིག་སྦེ་འགྱོ་ནི་མས། ཨིན་རུང་ནཱ་ལས་བཅུད་བསྡུ་སྟེ་སྐར་མ་གཅིག་གཉིས་དེ་ཅིག་ནང་གསུང་གནང་ཟེར་ལགས། ད་རེས་གཅིག་འདི་གཞུང་དབང་ལས་འཛིན་ཚུ་གི་བར་ན་ལུ་བློ་སླབ་ས་གི་གཞི་ཅིག་འདི་དངུལ་ཕོགས་བསྐྱར་བཟོ་འདི་ར་ཐོན་ཏེ་གི་སྦེ་ཡོད་ཟེར་ལགས། ད་རེས་གཞུང་དབང་ལས་འཛིན་ཚུ་ལུ་དངུལ་ཕོགས་བསྐྱར་བཟོ་ཡོདཔ་དང་མེདཔ་གི་ལོ་རྒྱུས་ཀྱི་ཐད་ཁར་ནཱ་གི་སྤྱིར་བཏང་གི་ཐུགས་འཆར་ཅིག་ག་ཅི་གསུང་ནི་ཡོད། ལགས་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གཞུང་དབང་ལས་འཛིན་གྱི་ལས་བྱེདཔ་ཚུ་ལུ་དངུལ་ཕོགས་ཡར་སེང་འདི་རུང་གཞུང་གི་ཁ་ཐུག་ལས་ཞི་གཡོགཔ་ཚུ་ལུ་གནངམ་དང་ནམ་ར་གནང་སྟེ་འབད་རུང་ཏེ་ཁོང་ར་གི་ཐུགས་ཁ་ལས་མ་བརྗེད་པར་སྦེ་གཞུང་དབང་ལས་འཛིན་ཚུ་ལས་ད་ལྟོ་ཚུན་ཚོད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི་ལགས། འདས་པའི་གི་ལོ་ཚུ་ནང་འབད་དེ་འབད་རུང་ཁོང་ར་ནཱ་མེད་དེ་འབད་རུང་ཕར་དང་ཚུར་ལས་ཐབས་ཤེས་གནས་སྐབས་བཏོན་ཏེ་སྦེ་ར་ཏེ་གཞུང་དབང་ལས་འཛིན་ཚུ་ལུ་ཁོང་གིས་གནང་དང་གནང་བཞིན་པ་ཡོད་ཟེར་ཞུ་ནི། ད་རེས་ཀྱི་ཐད་ཁར་ལྷོདཔ་ད་ལུ་ཞི་གཡོགཔ་ཚུ་ལུ་འདི་གནང་སྟེ་ལགས། གཞུང་དབང་ལས་འཛིན་གྱི་ལས་བྱེདཔ་ཚུ་ལུ་མ་པ་སྤུ་ལས་མི་ཐོབ་ཟེར་ཁོང་གིས་གསུངས་གསུངསམ་མིན་འདུག་མནོཝ་མས་ལགས། ད་ནི་འབདཝ་ད་ལུ་ཁོང་ར་གིས་ཏེ་གནང་ཚུགས་རུང་འདྲ་མ་ཚུགས་རུང་འདྲ་ཁོང་ར་གི་ཏེ་རེ་བ་འདི་གཞུང་དབང་ལས་འཛིན་ཚུ་ལས་ཅོག་ར་འཐདཔ་སྦེ་གནང་དགོ་ཟེར་མི་གི་ཁོང་ར་གི་ཐུགས་ཁ་ལུ་རེ་བ་འདི་དེ་སྦེ་ར་འོང་ཟེར་མི་འདི་ཏེ་ང་ར་གིས་དེ་སྦེ་ཧ་གོཝ་མས་ཟེར་ཞུ་ནི་ཨིན། ཏེ་ད་ཁོང་ར་གི་བང་མཛོད་ནང་ལུ་ར་མེན། གཞུང་ལུ་ཏེ་མ་པ་ར་མ་རྩ་ར་མེད་པ་ཅིན་ཏེ་ཁོང་གིས་བྱིན་ནི་གི་གོ་སྐབས་མ་པ་སྤུ་ལས་ར་མིན་འདུག། དེ་འབདཝ་ད་ཁོང་བྱིན་ནི་གི་ཐུགས་བསམ་འདི་དེ་སྦེ་ར་འོང་མནོཝ་མས་ལགས། ཏེ་གཞུང་དབང་ལས་འཛིན་འབད་དེ་འབད་རུང་ལཱ་འབད་ཐངས་ལས་བལྟ་འབདཝ་ད་ཏེ་མ་དངུལ་ལངམ་ཅིག་ཡོད་ནི་འདི་གཞུང་དབང་ལས་འཛིན་གྱི་ལས་བྱེདཔ་ཚུ་ལུ་ཏེ་ཁོང་ལུ་འོས་འབབ་འདི་སྦོམ་སྦེ་ར་མཐོངམ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་རེས་གཞུང་དབང་ལས་འཛིན་ཚུ་ཁོང་ར་ཁེབ་ས་ཡོད་པ་ཅིན་བྱིན་ནི། ཁེབ་ས་མེད་པ་ཅིན་བྱིན་མི་དགོ་ཟེརཝ་ད་ལུ་ཏེ་ད་ད་ལྟོ་ཚུན་ཚོད་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་ད་མི་སྡེ་ལུ་ཕན་པའི་གི་ཞབས་ཏོག་ར་ལཱ་འབད་དེ་འོང་འབབ་མེད་མི་གི་ལཱ་འདི་ར་འབད་སྡོད་པ་ཅིན་ཏེ་ཁེབ་ས་བཟོ་ནི་གི་གོ་སྐབས་མིན་ནུག་པ་ལགས། དེ་འབདཝ་ད་ད་རིས་ལས་དུས་ཅི་ལས་འགོ་བཙུགས་ཏེ་སྦེ་དུས་ཅི་ཐེངས་གཅིག་གཞུང་གི་ཁ་ཐུག་ལས་ཐབས་ཤེས་གནས་སྐབས་བཏོན་ཏེ་སྦེ་ཏེ་དངུལ་ཕོགས་ཡར་སེང་འདི་བྱིན་བཞག། ད་ལས་ཕར་འབདན་འདི་མཇུག་ཨིན། ད་ལས་ཕར་དངུལ་ཕོགས་ཡར་སེང་འདི་མ་འོངས་པ་ལུ་དགོཔ་འདྲཝ་ཅིག་འབད་བ་ཅིན་ཁྱོད་ར་གི་འོང་འབབ་ནང་ལས་བཟོ་དགོ་སྨ་རེ་ཟེར་ད་ལྟོ་ལས་གསུངས་བཞག་དཔ་འདྲཝ་འབད་བ་ཅིན་འདི་དང་བསྟུན་ཏེ་སྦེ་འཆར་གཞི་བརྩམས་ཏེ་ལཱ་འབད་ནི་ལུ་སྟབས་བདེ་ནི་མས། ཏེ་འདི་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་འབད་རུང་དངུལ་ཕོགས་ཡར་སེང་མ་འོངས་པ་ལུ་ཡོད་དེ་འབད་རུང་ཏེ་ཁོང་ར་གི་ནང་ལས་འབད་མ་ཚུགསཔ་འདི་མི་ཐོན་སྨོ་ཟེར་ཏེ་ང་ར་གིས་དེ་སྦེ་མནོ་བཏངམ་མས་ཟེར་ཞུ་ནི་ཨིན་ལགས། ལགས་སོ། ང་ར་གིས་དྲི་བ་ཞུ་ཡི་གི་འོས་འབབ་ཆེམ་ཅིག་མེད་དེ་གིས་འབད་རུང་ནཱ་ལས་ར་སེ་ཁོང་སེ་མ་བཏུབ་བཏུབ་སྦེ་རྐྱབ་གནང་མི་དེ་གིས་མི་ག་ར་གིས་མི་མང་ག་ར་གིས་འབྲུག་བཟའ་སྤྱོད་ལས་འཛིན་འདི་དགོ་ར་དགོ་པས་མནོ་བའི་གི་ཐུགས་བཞེད་ཅིག་གནང་གནངམ་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ལས་རིམ་གྱི་བཅུད་འདི་ཨིན་པ་ཅིན་ཁ་ཙ་བཟུམ་ཅིག་འབད་རུང་ང་བཅས་ཚོགས་ཆུང་གི་ཁྲི་འཛིན་ར་ནཱ་བཞུགས་ཏེ་གིས་སྦེ་བསྐྱལ་བའི་ཤུལ་ཏེ་འབྲུག་བཟའ་སྤྱོད་ལས་འཛིན་འདི་དགོ་པའི་གི་རྒྱབ་ཁུངས་འདི་ཚུ་མ་བཏུབ་བཏུབ་སྦེ་བསྐྱལ་གནང་ཡི། ད་རིས་བཟུམ་ཅིག་འབད་རུང་འབྲུག་བཟའ་སྤྱོད་ལས་འཛིན་ལས་བཀོད་ཁྱབ་གཙོ་འཛིན་འགོ་དཔོན་ར་ནཱ་བྱོན་པའི་ཤུལ་ནཱ་གི་ཁ་ཐུག་ལས་འབད་རུང་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་དང་སྟབས་བདེཝ་མ་བདེཝ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ཐབས་ཤེས་དང་གནས་སྐབས་ག་ཅི་ར་སྟོན་དོ་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། མོང་སྒར་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ཟླ་བདུན་པའི་ཚེས་5ལས་6བར་སྤྱི་ཟླ་8པའི་སྤྱི་ཚེས་21ལས་22ཉིན་གྲངས་གཉིས་ཀྱི་རིང་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་དེ་ནང་ལུ་རྩིས་ལོ་2023དང་24གི་འཆར་དངུལ་ཆ་འཇོག་གྲུབ་ཡོད་མི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གནང་བ་སྤྲོད་ནི་དང་གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་ལུ་གསུང་གྲོས་གནང་ནི་ཨིནམ་ལས་བརྟེན་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་14གི་དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་པའི་གསལ་བསྒྲགས་ཞུ་ནི་དང་འབྲེལ་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་གསལ་འདེབས་ཕུལཝ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་མི་སྟོབས་འགོ་དཔོན་འོགམ་དང་གཅིག་ཁར་ཀླད་ཀོར་237317གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་EGPརིམ་ལུགས་ཀྱི་ཐོག་ལས་རྩིས་ལོ་2023དང་24ལོའི་དོན་ལུ་སྣུམ་འཁོར་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། ཁྱེད་ག་ར་Electronic Patient Information System EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གི་ནང་དུ་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་བའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་ད་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། Kuzuzangpo, welcome to BBS News. I'm Sonam Pem. Our top stories. Vehicle dealers suggest partial lift on import ban. Youths at increased risk of battling FOMO in digital age. And music industry calls for stringent implementation of Copyright Act. And now the details. If you experience a constant fear of being left out or have a feeling that other people around you are living a better life, you could be suffering from what psychologists describe as FOMO, or fear of missing out. Psychologists say as the world increasingly becomes digital, FOMO is felt and is occurring rampantly. Though there isn't any official record as the condition isn't diagnosable yet, psychiatrists at the National Referral Hospital say Bhutanese youth are also vulnerable to FOMO. Do you spend a lot of time on social media stalking videos and pictures of people having a meal out, going on a vacation to some exotic places, or showing off a nice outfit? And does watching these contents on social media platforms such as Instagram, Facebook, and TikTok leave you feeling like you are missing out on things in life? If so, you're experiencing FOMO, the fear of missing out. It is a psychological term introduced in 2004 and was defined later in 2013 as the worry that others might be having a rewarding experience. According to a peer-reviewed journal called Technological Forecasting and Social Change, symptoms of FOMO include obsessively checking social media, experiencing negative feelings when comparing one's life to what others are doing on social media, and feeling mentally exhausted from social media, among others. According to psychiatrists, it is triggered by friends' activities and gradually causes one to feel left out and have low self-esteem. A few youths admitted to having felt that way. From my opinion, I think that I've experienced it too. Well, most of my friends went outside to Australia, and when I see they post online, I feel like I'm missing something in my life. When I see pictures of people living outside Bhutan being posted on social media sites, I feel apprehensive and inferior to them because I feel like I'm the only one living a life like this. As I observed posts on social media of my friends at abroad, from the way they expose their living style, I feel like I shall also try to go abroad because it attracts me. Doctor Nirola of the National Referral Hospital said FOMO is experienced largely by youths when they are the most insecure and indecisive in their life. He added that FOMO can be associated with depression, feeling more stressed out, and decreased life satisfaction. FOMO can be triggered by friends' activity, too many options or social events that one is not involved in, because there are a lot of things happening in the social media and you think that I'm not involved there or I'm not getting that opportunity, that sort of a thing. So FOMO is associated with negative consequences such as reduced life expectancy, emotional tension, anxiety, and lack of sleep. Furthermore, the doctor said that FOMO can lead to the obsession of wanting to participate in all online activities and end up comparing. So it becomes like an addiction, you know, so, and an obsessive urge to participate in all online activities. And there is also a competitive thoughts that what others are experiencing are more pleasurable, they are more successful, they are fulfilling a lot of things in their life. than what you are experiencing. So people, basically, you are trying to compare and feel that you are not up to that. Dr. Nirola added that one can avoid FOMO by limiting exposure to social media. Most importantly, we have to limit our social exposure to any type of media or gadget use, because they can make you compare yourself to others and you feel inadequate or left out. We have to slow down and be discerning about our own options. According to Forbes, while FOMO may negatively impact both physical and mental health, it is possible to enjoy social media without letting FOMO overtake you. Experts say this can be achieved if you remember that social media is only half of the story and unfollow or delete apps that may tend to make you feel worse. With the camera person Thinley Norbu, this is Sonam Yuden for BBS News. With about a little over a week to go until the moratorium on vehicle import ends, car dealers in the country are anxiously awaiting the Finance Ministry's decision, preferably in their favor. They claim that the import ban is taking a heavy toll on their business, with some even planning to lay off their employees if the ban continues. The government banned the import of vehicles in August last year as an economic recovery measure to save the country's depleting foreign reserves. The ban on import of vehicle is in effect until next Friday. The government issued a directive in August last year announcing ban on import of vehicles for 6 months, with an exception on utility vehicles, heavy earth moving machines, agriculture machineries, and vehicles for the use in tourism industry and public transportation such as taxis and buses. The Finance Ministry issued another circular in February this year, extending the ban by six more months. Vehicle dealers said it has been difficult for the companies to run the business the past one year. ད་ལས་བྱེདཔ་ཚུ་ནང་ལས་ནི་ནཱ་ལུ་ཡིག་ཚང་ནང་ལུ་ཉུང་ཤོས་ར་མི་30་40་དེ་ཅིག་ཡོད་ཟེར་ཞུ་ནི་ལགས། ཨ་ནི་ཚུ་ལུ་ནི་ད་ང་བཅས་ར་ད་རིམ་བཞིན་དུ་གི་ཏོ་ལོ། Maintenance and selling parts only is not enough to meet our overhead expenditure. If it continues again, we have 30 to 40 employees here and we have no income. So we might have to send them on leave without pay. ཨ་ནི་འབདཝ་ད་ལུ་ད་ཡུན་རིངམོ་སྦེ་ར་ཡར་སོང་སྟེ་ནཱ་ལས་ཕར་ང་བཅས་ལས་བྱེདཔ་ཟེར་ནི་མེད་ག་ཟེར་ནི་མེད་ཏེ་ད་ཨ་ནི་ཚུ་ཡང་ཏེ་ད་ཏོ་ལོ་འདི་ཚུ་མེད་པར་སྦེ་བཏང་དགོ་པའི་དུས་ཚོད་ཐོན་ནི་མས་ཟེར་ཞུ་ནི་ལགས། Till now we survived because of our savings, though we have huge overhead expenses like rental, salary, utility bills, et cetera, et cetera la. From our savings, we met our expenses la. If government continue to the ban for importing of the vehicles, we have to slash some of our staff or lay off our staff. As vehicle dealers wait for the government's next decision, some of them are suggesting a partial lifting of the ban as an alternative to save their dying business if it remains in place for some more time. གཞུང་གི་ཁ་ཐུག་ལས་ཏེ་ག་རི་ད་ད་འདི་གིས་སྦེ་ནི་ནཱ་ལུ་ལེགས་ཤོམ་སྦེ། Government should differentiate and identify small cars and give people the opportunity to drive. འདི་ཚུ་མས་ནི་ཚུ་ལུ་ཏེ་བཏང་ནི་ཡོདཔ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར་ཞུ་ནི་ལགས། Earlier, we used to, because there was no restriction, we could import any number of vehicles la. Though after this ban on import, we are facing very difficulties due to our overhead expenses. Though government is having fund problem, they may allow us to import at least 30 units of vehicles a month la. Vehicle having worth around 12 lakhs to 15 lakhs, 15 lakhs and below la. At least 30 units a month la. If they allow us to import that, then easily we can sustain la, ma'am. Bhutan imported around 8,000 vehicles in 2021. The import of vehicles is one of the main factors leading to depleting foreign currency reserves. When the government imposed the ban in August last year, Prime Minister Dr. Lotay Tshering said the ban will save the country more than 5 billion ngultrum in the year. According to the Royal Monetary Authority's monthly statistical bulletin, The foreign currency reserve has come down to a little over 500 million US dollars in May this year from almost 780 million US dollars in May last year. Although no decision has been taken yet, the Finance Ministry says they will soon submit a proposal to the cabinet and the decision will be taken only then. Samten Dolkar, BBS News. In the ever-evolving landscape of technology and artificial intelligence, AI is a powerful tool that can change how we live and work. Yet in this era, concerns about its impact loom large, bringing both worries and exciting opportunities that people need to understand about. A panel discussion titled AI in Bhutan: Balancing Traditional and Technological Advancement was held during the Bhutan Echoes to highlight the pros and cons of AI. Professor Toby Walsh, a chief AI scientist at the University of New South Wales in Australia, said he believes and advocates that AI should be used to improve lives. He added that, for Bhutan, education and healthcare can reap the benefits of AI. Professor Walsh also cited examples of how AI can be used for education, with ChatGPT performing several tasks and is an excellent tutor. Similarly, Dr. Tshering Cigay Dorji, the former Chief Executive Officer of Thimphu Tech Park, talked about the opportunities of AI for a country like Bhutan. You know, unknowingly, we are already benefiting a lot from AI. AI can be used for education, AI can be used for environmental conservation, and AI can be used for improving efficiency and productivity at work. So all we need is to leverage the data that we have, and through machine learning, we can implement all these different AI technologies at workplace. He added that although there are a lot of fears revolving around AI, it is time for the country to strike a balance between culture and traditions and technologies. So the very important thing for Bhutan now is how do we strike a balance between preserving our values and tradition and also adopting the technologies so that we can harness these technologies to solve the different problems that we face. The panel discussion also highlighted the need for regulations to prevent potential negative consequences from AI. Devika Pradhan for BBS News. And our reporter Devika caught up with Professor Toby Walsh for an exclusive interview on ways to prepare for an AI-driven future. He speaks from a humanitarian perspective and emphasized on the need for regulations of AI. Professor, so while we're constantly talking about the benefits of AI, there is also this constant fear of AI replacing and taking over the human jobs. So if, Professor, you could shed light on this matter and tell how we can prepare better for the future where AI will be playing an integral part in our lives. AI is going to impact all of our lives, and it's going to have a significant impact on people's jobs. Now, technology has always taken jobs away, has always created new jobs. In the past, technology has always made more jobs than it's destroyed. We don't have a guarantee that that's going to be true moving forwards, and that artificial intelligence will necessarily make lots of new jobs. It will make new jobs, but it will certainly also take away certain jobs. So it's uncertain what the balance is going to be. But what is absolutely certain is it's going to be disruptive. It's going to change lots of people's jobs, and people need to be prepared for that. People need to reskill themselves, need to change what they do to adjust to this new world. And we're going to have to work out how to support people through this change. On one hand, we are constantly talking about the benefits, but on the other hand, there are also this negative prospect of AI where it's not safe anymore. There are AI-generated images, AI-generated audios. So do you think a particular regulation for AI is necessary, or how can we do better in the future? It requires no skill or expertise. Now, these AI tools are so smart, so sophisticated, that anyone can make these images. And we're already starting to see some of these fake images and fake videos starting to circulate on social media. And so that is worrying, and we're going to have to deal with that. There are technical ways that we're going to have to deal with that. We're going to have to have things like digital watermarks, where we can verify the the authenticity of the images or the videos that we're looking at. But equally, and you hinted at it in the question, I think we're also going to have to think about regulation, that we're going to have to have rules in place. The Thimphu police have raided a gambling house at Motithang in Thimphu and arrested two men in their 40s and a 30-year-old woman. They were caught playing cards at around 7:42 p.m. yesterday. The gambling house belongs to the woman. The police have seized 100,000 ngultrum from the gambling house and 91,000 ngultrum from the trio. They were caught following a tip-off. The case will now be forwarded to the court. The Thimphu Police Division reported seven gambling cases this year, with five in court. And the Narcotic Drugs and Law Enforcement Unit in Thimphu apprehended four men aged between 23 and 33 years in connection with illicit trafficking of narcotic drugs and psychotropic substances on Friday and Saturday. On Friday, the police team apprehended a person with 145 capsules of SP Plus from Taba in Thimphu. Preliminary investigations revealed that the person intended to provide the illicit drugs to his friend. Simultaneously, the friend was apprehended from Langchupakha, although no drugs were found. And on Saturday, through follow-up investigations, the team arrested the middleman and the main supplier, who were both taxi drivers from Taba and Changbondu respectively. The team seized close to 1,400 capsules of SP Plus from them. One of the men is a second-time offender and the other is on bail for the same offence of illicit trafficking of narcotic drugs and psychotropic substances. The Narcotic Drugs and Law Enforcement Unit of Thimphu is currently investigating the case against them and they will be charged in court. From allowing us to feel nearly or possibly all emotions that we experience in our lives to the songs we sing along to in the car, music has the power to bring us joy. To ensure the continuity of the music industry, the Copyright Act allows musicians to protect their original works, enabling them to control music distribution, usage, and monetization. Despite this, a lack of awareness has led to a rise in instances where singing reality shows, karaoke, and radio stations use songs without the musician's knowledge, emphasizing the need for greater awareness and respect for creators' rights. Music, paintings, and intellectual drawings and literary compositions can be copied by someone without the consent or knowledge of the original composer. This is illegal as per the Copyright Act. The Copyright Act of Bhutan 2001 gives exclusive legal rights to the creators over their original works in terms of literary works, films, musical compositions, and artistic works such as paintings, drawings, photographs, architecture, and sculpture. It allows the creators to control how their creations are used, distributed, and monetized. According to the Copyright Act, any infringement, if committed willfully or by negligence and for profit-making purposes, shall be punishable by imprisonment for a period of up to 1 year or by a fine of up to 1 million ngultrum or both. Since 2020, the Thimphu District Court has registered a total of five cases related to copyright infringement and piracy. However, musicians in the country say the majority of people are not aware of copyright, especially when it comes to music. The musicians BBS talked to expressed concerns about infringement happening in singing reality shows, karaoke, and radio stations. They said there's a need for better awareness and respect for creators' copyrights. So far, I have composed songs, but there hasn't been a single person who has sought my approval while using it. Even in reality singing shows, I have seen our tracks being used. Actually, in other countries, just to use the track of the creators, they have to pay for it. But in our country, even if it is not possible to pay, I feel it will be better if they can at least inform the rightful copyright owner. But that is not happening, and people freely use the music. There are people who aren't aware about it, who don't even understand the concept of copyright. But at the same time, there are people who are fully aware of what it is, and I must say that they use it for their exploitative business. So therefore, I think it is very important for us to have a system where, you know, it actually protects creators and also rewards and safeguards them at the same time. Without having our permission, there have been a lot of songs covered. There have been a lot of our songs which was, like, duplicated, should I say, by some software, using some software and making their own, which is, like, not at all right. And by saying this, we are not trying to stop someone who's coming with his own talent and ideas. We really appreciate that. Violation of copyright hampers the growth of the creative industry. Songs being used without the permission of the song owners, then movies being downloaded and uploaded on their private channels. So these are all acts of copyright violation if we strictly adhere to the Copyright Act. And these kind of acts are, you know, detrimental to the growth of the creative industry, because when there is infringement, it discourages the creators to create further. So ultimately, it hinders and destroys the progressive growth of the creative industry in the country la. If the copyright system is correctly in place, and if we have one song that does really well, and all, you know, suppose the radios, the karaokes, and the reality shows want to use that, and they pay a small royalty, then, you know, then I'm happy. Not only do I get the acknowledgement, at the same time, I'd be rewarded for that. And that will push me to further work on something that is even better than what I've just created. And it's not only to me, it's for all creators. Meanwhile, several of the singing reality show organizers that BBS talked to acknowledged that the copyright system in the country is weak. However, they said they make an effort to consult with the rightful owners before using their music. On the other hand, some said that they use tracks easily available in the market. According to the Department of Intellectual Property, the primary responsibility of enforcing the Copyright Act belongs to the copyright owner, as the act is the government's biggest support for the creators. It's the responsibility of the copyright owner to monitor and do surveillance of their copyright work, intellectual property thefts. And because many a times there is this notion, and people think that the Department of Intellectual Property should be the agency going after the infringers, looking after intellectual property theft. But this is not true, because we as an administrative body, we do not directly engage in enforcing the rights, because we do not have the regulatory authority, nor we do have the enforcing rights to take up such operation. Since 2012, more than 200 works have been registered by the creators with the Copyright Division of the Department of Intellectual Property. To further enhance the awareness of copyright and related rights, the department is looking at effective enforcement of rights by creating robust awareness programs for musicians, artists, and the general public. Despite challenges, people working in the music industry aim to strengthen the copyright system to protect their creations and make a positive difference. With better awareness and enforcement, they hope to foster the growth of the creative industry in the country. For Kinzang Lhaden, this is Samten Dolkar, BBS News. In the remote town of Gasa, people are facing a dearth of cobbler shops. With no dedicated place to repair or mend footwear, residents are left with no option but to discard their shoes at the first sign of wear and tear. Some of the residents said they travel to Punakha, which is about a 70-kilometer drive, for even minor repairs. The growth of Gasa town remains limited, with about 20 shops. While the business sector is recovering from the setbacks of the COVID-19 pandemic, the absence of a cobbler shop remains a pressing concern. Residents said if a cobbler shop is established, it would provide a much needed service, allowing footwear to be repaired instead of throwing away over minor tears. In Gasa town, there are almost 3,000 people, including civil servants. Having a cobbler shop here would be immensely beneficial. We could promptly repair torn footwear. ཆུང་ཀུ་ཅིག་ར་བཙེམ་ཚུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ལྷམ་དང་ཅ་པལ་བཙེམ་མི་བཟུམ་ཅིག་འབད་བ་ཅིན་ནི་མ་པ་ལས་ར་མི་བཙེམ། Our footwear is left unrepaired. Once shoes develop tears, we are left with no choice but to discard leather shoes and slippers. We cannot afford to go to Punakha and Thimphu just to repair it. ད་ནེམ་ཅིག་དོན་ལུ་ཐིམ་ཕུག་དང་སྤུ་ན་ཁ་ལུ་འགྱོ་མི་ཚུགས་པས་ལགས། སློབ་གྲྭ་གི་ཨ་ལོ་ཡང་ཏེ་ཙམ་གྱིས་མ་ There are many students here, so even for minor tears, we have to discard it and buy a new pair of shoes. According to the district's planning officer, the government has provided several entrepreneurship training in Gasa, but after the training, participants are hesitant to establish business in the town due to less population. Officials added that those trained people prefer to start their businesses in other districts. སྦྱོང་བརྡར་འདི་བྱིན་ཚར་ཡི་ཟེར་ཞུ་ནི་ལགས། ཏེ་བྱིན་ཚར་ཏེ་འབད་རུང་ད་ We have provided training, but to start a business, it depends on the person's capability and convenience. So that was the reason why a cobbler shop was not started here. ད་ལྟོ་བཙུགས་མ་ཚུགས་པར་ལུས་མི་འདི་ཨ་ནི་སྦེ་ལུས་སོ་ནུག་ཟེར་ཞུ་ནི་ལགས། So, it is clear that there won't be any cobbler shop in the current town given the bleak business prospect. As such, residents can only hope that the situation will improve when the town is relocated to the new town area at Kolika. For Changa Dorji, Singye Dema, BBS News. A reminder of our top stories. Vehicle dealers suggest partial lift on import ban. Youths at increased risk of battling FOMO in digital age. And music industry calls for stringent implementation of Copyright Act. And now in weather forecast from the National Center for Hydrology and Meteorology, the next 3 days are expected to be mostly cloudy to cloudy with light rain expected over the country, while the southwestern region can expect isolated moderate rain. Gusty winds are likely over the isolated parts of the southern, eastern and western regions during the next 2 days. And that's all from the newsrooms. Stay informed with the news updates on our website bbs.bt, Facebook, Instagram, Twitter and YouTube. Thank you for joining us. Take care and goodbye. The Ministry of Energy and Natural Resources, Electricity Regulatory Authority announces vacancies for various posts for recruitment on regular basis. For details, please log on to www.bea.gov.bt or contact Assistant Human Resource Officer at 02327317 during office hours. The Royal Monetary Authority of Bhutan invites bids from the eligible bidders for the supply of office stationery, computer and accessories, office equipment, furniture and fixture for the financial year 2023 to 2024. A complete set of bidding documents can be purchased from the Department of Administration and Finance, Head Office, or it can be downloaded from www.rma.org.bt. Bids must be delivered to the Officiating Director, Department of Administration and Finance, within 23rd of August 2023 before 3 p.m., and it will be opened on the same day at 3:30 p.m. For more details, please contact Administrative Section at 02323111 or extension number 102 during office hours. The Dzongkhag administration in Punakha notifies the general public that Punakha Municipal Office is facing serious challenges in managing the stray cattle and horses despite their efforts to keep them away from both private and government properties. Henceforth, to address this issue, the municipal office will be impounding the stray animals in accordance with the decision of the Dzongkhag Tshogdu Wide resolution dated 8th of August 2022, and they will be released only upon payment of fine by the owners. Failure to reclaim the animals within 3 days of impounding will lead to the animals being auctioned off. Therefore, all are requested to extend full cooperation in the matter to keep Punakha Dzongkhag neat and clean. The Bhutan Broadcasting Service would like to announce vacancies for three radio producers or anchors English and three radio producers or anchors Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo and welcome to this exclusive interview. I'm Devika Pradhan, and with me I have Professor Toby Walsh. Professor Toby Walsh is a world-renowned AI professor, and he is also a pioneer in artificial intelligence and a chief scientist in the University of New South Wales in Australia. Professor Toby Walsh is here for the Bhutan Echoes, and yesterday Professor also talked about AI in one of the panel discussions. So I would like to welcome Professor. So for a country like Bhutan that received television and internet only in the late 90s, that was in 1999, and where majority of the people are trying to embrace this AI and technology, but there's certain group of people who still have this hard time understanding the concept of AI and technology. So for someone who has never heard of AI, how would you explain AI to them? AI is trying to get computers to do things that when humans do them, we say they require intelligence. And what's interesting is that AI is actually already starting to be a part of many of our people's lives without them perhaps realizing. So every time you open your smartphone and you use it to get directions, or every time you get directions in your car on the satellite navigation system, that's a little AI that's working out the fastest way to get you from A to B. Similarly, every time you open your smartphone and you ask Siri a question, that's a little AI that understands what you're saying, interprets it, and tries to do something interesting. Every time you get a movie recommendation on Netflix, that's a little AI that knows something about people's preferences, knows something about you, and knows something about movies, is making that recommendation, just like a friend would make you a movie recommendation. So it's already starting to enter our lives without perhaps people realizing that it's slowly arriving. So what do you think it made it possible, the AI that we have it today, what made it possible? Three things have made it possible. We've been working on artificial intelligence now for more than 50 years. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels, called capillaries, deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number 2, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. But certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water, or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body, like alcohol, medicines, or drugs, through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound, or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem. Our top stories. Vehicle dealers suggest partial lift on import ban. Youths at increased risk of battling FOMO in digital age. And music industry calls for stringent implementation of Copyright Act. And now the details. If you experience a constant fear of being left out or have a feeling that other people around you are living a better life, you could be suffering from what psychologists describe as FOMO, or fear of missing out. Psychologists say as the world increasingly becomes digital, FOMO is felt and is occurring rampantly. Though there isn't any official record, as the condition isn't diagnosable yet, psychiatrists at the National Referral Hospital say Bhutanese youth are also vulnerable to FOMO. Do you spend a lot of time on social media stalking videos and pictures of people having a meal out, going on a vacation to some exotic places, or showing off a nice outfit? And does watching these contents on social media platforms such as Instagram, Facebook, and TikTok leave you feeling like you are missing out on things in life? If so, you're experiencing FOMO, the fear of missing out. It is a psychological term introduced in 2004 and was defined later in 2013 as the worry that others might be having a rewarding experience. According to a peer-reviewed journal called Technological Forecasting and Social Change, symptoms of FOMO include obsessively checking social media, experiencing negative feelings when comparing one's life to what others are doing on social media, and feeling mentally exhausted from social media, among others. According to psychiatrists, it is triggered by friends' activities and gradually causes one to feel left out and have low self-esteem. A few youths admitted to having felt that way. From my opinion, I think that I've experienced it too. Well, most of my friends went outside to Australia, and when I see the post online, I feel like I'm missing something in my life. When I see pictures of people living outside Bhutan being posted on social media sites, I feel apprehensive and inferior to them because I feel like I'm the only one living a life like this. As I observe the posts on social media of my friends at abroad, from the way they expose their living style, I feel like I shall also try to go abroad because it attracts me. Doctor Nirola of the National Referral Hospital said FOMO is experienced largely by youths when they are the most insecure and indecisive in their life. He added that FOMO can be associated with depression, feeling more stressed out, and decreased life satisfaction. FOMO can be triggered by friends' activity, too many options or social events that one is not involved in, because there are a lot of things happening in the social media and you think that I'm not involved there or I'm not getting that opportunity, that sort of a thing. So FOMO is associated with negative consequences such as reduced life expectancy, emotional tension, anxiety, and lack of sleep. Furthermore, the doctor said that FOMO can lead to the obsession of wanting to participate in all online activities and end up comparing. So it becomes like an addiction, you know. and an obsessive urge to participate in all online activities. And there is also a competitive thoughts that what others are experiencing are more pleasurable, they are more successful, they are fulfilling a lot of things in their life than what you are experiencing. So people, basically, you are trying to compare and feel that you are not up to that. Dr. Nirola added that one can avoid FOMO by limiting exposure to social media. Most importantly, we have to limit our social exposure to any type of media or gadget use, because they can make you compare yourself to others and you feel inadequate or left out. We have to slow down and be discerning about our own options. According to Forbes, while FOMO may negatively impact both physical and mental health, it is possible to enjoy social media without letting FOMO overtake you. Experts say this can be achieved if you remember that social media is only half of the story and unfollow or delete apps that may tend to make you feel worse. With the camera person Thinley Norbu, this is Sonam Yuden for BBS News. With about a little over a week to go until the moratorium on vehicle import ends, car dealers in the country are anxiously awaiting the Finance Ministry's decision, preferably in their favor. They claim that the import ban is taking a heavy toll on their business, with some even planning to lay off their employees if the ban continues. The government banned the import of vehicles in August last year as an economic recovery measure to save the country's depleting foreign reserves. The ban on import of vehicle is in effect until next Friday. The government issued a directive in August last year announcing ban on import of vehicles for 6 months, with an exception on utility vehicles, heavy earth moving machines, agriculture machineries, and vehicles for the use in tourism industry and public transportation such as taxis and buses. The Finance Ministry issued another circular in February this year, extending the ban by six more months. Vehicle dealers said it has been difficult for the companies to run the business the past one year. ད་ལས་བྱེདཔ་ཚུ་ནང་ལས་ནི་ནང་ལུ་ཡིག་ཚང་ནང་ལུ་ཉུང་ཤོས་ར་མི་30 40 དེ་ཅིག་ཡོད་ཟེར་ཞུ་ནི་ལགས། ནི་ཚུ་ལུ་ནི་ད་ང་བཅས་ར་ད་རིམ་བཞིན་དུ་གི་ཏོ་ལོབ། Maintenance and selling parts only is not enough to meet our overhead expenditure. If it continues again, we have 30 to 40 employees here and we have no income. So we might have to send them on leave without pay. ཨ་ནི་འབདཝ་ད་ལུ་ད་ཡུན་རིངམོ་སྦེ་ར་ཡར་སོང་སྟེ་ནཱ་ལས་ཕར་ང་བཅས་ལས་བྱེདཔ་ཟེར་ནི་མེད་ག་ཟེར་ནི་མེད་ཏེ་ད་ནི་ཚུ་ཡང་ཏེ་ད་ཏོ་ལོབ་འདི་ཚུ་མེད་པར་སྦེ་བཏང་དགོ་པའི་དུས་ཚོད་ཐོན་ནི་མས་ཟེར་ཞུ་ནི་ལགས། Till now we survived because of our savings, though we have huge overhead expenses like rental, salary, utility bills, et cetera, et cetera la. From our savings, we met our expenses la. If government continue to the ban for importing of the vehicles, we have to slash some of our staff or lay off our staff. As vehicle dealers wait for the government's next decision, some of them are suggesting a partial lifting of the ban as an alternative to save their dying business if it remains in place for some more time. གཞུང་གི་ཁ་ཐུག་ལས་ཏེ་ག་རི་ད་ད་འདི་གིས་སྦེ་ནི་ནང་ལུ་ལེགས་ཤོམ་སྦེ། Government should differentiate and identify small cars and give people the opportunity to drive. ང་འདི་ཚུ་མས་ནི་ཚུ་ལུ་ཏེ་བཏང་ནི་ཡོདཔ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར་ཞུ་ནི་ལགས། Earlier, we used to, because there was no restriction, we could import any number of vehicles la. Though after this ban on import, we are facing very difficulties due to our overhead expenses. Though government is having fund problem, they may allow us to import at least 30 units of vehicles a month la. Vehicle having worth around 12 lakhs to 15 lakhs, 15 lakhs and below la. At least 30 units a month la. If they allow us to import that, then easily we can sustain la, ma'am. Bhutan imported around 8,000 vehicles in 2021. The import of vehicles is one of the main factors leading to depleting foreign currency reserves. When the government imposed the ban in August last year, Prime Minister Dr. Lotay Tshering said the ban will save the country more than 5 billion ngultrum in the year. According to the Royal Monetary Authority's monthly statistical bulletin, the foreign currency reserve has come down to a little over 500 million US dollars in May this year from almost 780 million US dollars in May last year. Although no decision has been taken yet, the Finance Ministry says they will soon submit a proposal to the cabinet and the decision will be taken only then. Samten Dolkar, BBS News. In the ever-evolving landscape of technology and artificial intelligence, AI is a powerful tool that can change how we live and work. Yet in this era, concerns about its impact loom large, bringing both worries and exciting opportunities that people need to understand about. A panel discussion titled AI in Bhutan, Balancing Traditional and Technological Advancement was held during the Bhutan Echoes to highlight the pros and cons of AI. Professor Toby Walsh, a chief AI scientist at the University of New South Wales in Australia, said he believes and advocates that AI should be used to improve lives. He added that, for Bhutan, education and healthcare can reap the benefits of AI. Professor Walsh also cited examples of how AI can be used for education, with ChatGPT performing several tasks and is an excellent tutor. Similarly, Dr. Tshering Cigay Dorji, the former Chief Executive Officer of Thimphu Tech Park, talked about the opportunities of AI for a country like Bhutan. You know, unknowingly, we are already benefiting a lot from AI. AI can be used for education, AI can be used for environmental conservation, and AI can be used for improving efficiency and productivity at work. So all we need is to leverage the data that we have, and through machine learning, we can implement all these different AI technologies at workplace. He added that although there are a lot of fears revolving around AI, it is time for the country to strike a balance between culture and traditions and technologies. So the very important thing for Bhutan now is how do we strike a balance between preserving our values and tradition and also adopting the technologies so that we can harness these technologies to solve the different problems that we face. The panel discussion also highlighted the need for regulations to prevent potential negative consequences from AI. Devika Pradhan for BBS News. And our reporter Devika caught up with Professor Toby Walsh for an exclusive interview on ways to prepare for an AI-driven future. He speaks from a humanitarian perspective and emphasized on the need for regulations of AI. Professor, so while we're constantly talking about the benefits of AI, there is also this constant fear of AI replacing and taking over the human jobs. So if, Professor, you could shed light on this matter and tell how we can prepare better for the future where AI will be playing an integral part in our lives. AI is going to impact all of our lives, and it's going to have a significant impact on people's jobs. Now, technology has always taken jobs away, has always created new jobs. In the past, technology has always made more jobs than it's destroyed. We don't have a guarantee that that's going to be true moving forwards, and that artificial intelligence will necessarily make lots of new jobs. It will make new jobs, but it will certainly also take away certain jobs. So it's uncertain what the balance is going to be. But what is absolutely certain is it's going to be disruptive. It's going to change lots of people's jobs, and people need to be prepared for that. People need to reskill themselves, need to change what they do to adjust to this new world. And we're going to have to work out how to support people through this change. On one hand, we are constantly talking about the benefits, but on the other hand, there are also this negative prospect of AI where it's not safe anymore. There are AI-generated images, AI-generated audios. So, do you think a particular regulation for AI is necessary, or how can we do better in the future? It requires no skill or expertise now. These AI tools are so smart, so sophisticated, that anyone can make these images, and we're already starting to see some of these fake images and fake videos starting to circulate on social media. And so that is worrying, and we're going to have to deal with that. There are technical ways that we're going to have to deal with that. We're going to have to have things like digital watermarks, where we can verify the authenticity of the images or the videos that we're looking at. But equally, and you hinted at it in the question, I think we're also going to have to think about regulation, that we're going to have to have rules in place. The Thimphu police have raided a gambling house at Motithang in Thimphu and arrested two men in their 40s and a 30-year-old woman. They were caught playing cards at around 7:42 p.m. yesterday. The gambling house belongs to the woman. The police have seized 100,000 ngultrum from the gambling house and 91,000 ngultrum from the trio. They were caught following a tip-off. The case will now be forwarded to the court. The Thimphu Police Division reported seven gambling cases this year, with five in court. And the Narcotic Drugs and Law Enforcement Unit in Thimphu apprehended four men aged between 23 and 33 years in connection with illicit trafficking of narcotic drugs and psychotropic substances on Friday and Saturday. On Friday, the police team apprehended a person with 145 capsules of SP Plus from Taba in Thimphu. Preliminary investigations revealed that the person intended to provide the illicit drugs to his friend. Simultaneously, the friend was apprehended from Langchupakha, although no drugs were found. And on Saturday, through follow-up investigations, the team arrested the middleman and the main supplier, who were both taxi drivers from Taba and Chagbondu respectively. The team seized close to 1,400 capsules of SP Plus from them. One of the men is a second-time offender and the other is on bail for the same offence of illicit trafficking of narcotic drugs and psychotropic substances. The Narcotic Drugs and Law Enforcement Unit of Thimphu is currently investigating the case against them and they will be charged in court. From allowing us to feel nearly or possibly all emotions that we experience in our lives to the songs we sing along to in the car, music has the power to bring us joy. To ensure the continuity of the music industry, the Copyright Act allows musicians to protect their original works, enabling them to control music distribution, usage, and monetization. Despite this, a lack of awareness has led to a rise in instances where singing reality shows, karaoke, and radio stations use songs without the musician's knowledge, emphasizing the need for greater awareness and respect for creators' rights. Music, paintings, and intellectual drawings and literary compositions can be copied by someone without the consent or knowledge of the original composer. This is illegal as per the Copyright Act. The Copyright Act of Bhutan 2001 gives exclusive legal rights to the creators over their original works in terms of literary works, films, musical compositions, and artistic works such as paintings, drawings, photographs, architecture, and sculpture. It allows the creators to control how their creations are used, distributed, and monetized. According to the Copyright Act, any infringement, if committed willfully or by negligence and for profit-making purposes, shall be punishable by imprisonment for a period of up to 1 year or by a fine of up to 1 million ngultrum or both. Since 2020, the Thimphu District Court has registered a total of five cases related to copyright infringement and piracy. However, musicians in the country say the majority of people are not aware of copyright, especially when it comes to music. The musicians BBS talked to expressed concerns about infringement happening in singing reality shows, karaoke, and radio stations. They said there's a need for better awareness and respect for creators' copyrights. So far, I have composed songs, but there hasn't been a single person who has sought my approval while using it. Even in reality singing shows, I have seen our tracks being used. Actually, in other countries, just to use the track of the creators, they have to pay for it. But in our country, even if it is not possible to pay, I feel it will be better if they can at least inform the rightful copyright owner. But that is not happening, and people freely use the music. There are people who aren't aware about it, who don't even understand the concept of copyright. But at the same time, there are people who are fully aware of what it is, and I must say that they use it for their exploitative business. So therefore, I think it is very important for us to have a system where, you know, it actually protects creators and also rewards and safeguards them at the same time. Without having our permission, there have been a lot of songs covered. There have been a lot of songs which was, like, duplicated, should I say, by some software, using some software and making their own, which is, like, not at all right. And by saying this, we are not trying to stop someone who's coming with his own talent and ideas. We really appreciate that. Violation of copyright hampers the growth of the creative industry. Songs being used without the permission of the song owners, then movies being downloaded and uploaded on their private channels. So these are all acts of copyright violation if we strictly adhere to the Copyright Act. And these kind of acts are, you know, detrimental to the growth of the creative industry, because when there is infringement, it discourages the creators to create further. So ultimately, it hinders and destroys the progressive growth of the creative industry in the country la. If the copyright system is correctly in place, and if we have one song that does really well, and all, you know, suppose the radios, the karaokes, and the reality shows want to use that, and they pay a small royalty, then, you know, then I'm happy. Not only do I get the acknowledgement, at the same time, I'd be rewarded for that. And that will push me to further work on something that is even better than what I've just created. And it's not only to me, it's for all creators. Meanwhile, several of the singing reality show organizers that BBS talked to acknowledged that the copyright system in the country is weak. However, they said they make an effort to consult with the rightful owners before using their music. On the other hand, some said that they use tracks easily available in the market. According to the Department of Intellectual Property, the primary responsibility of enforcing the Copyright Act belongs to the copyright owner, as the act is the government's biggest support for the creators. It's the responsibility of the copyright owner to monitor and do surveillance of their copyright work, theft, intellectual property thefts. And because many a times there is this notion, and people think that the Department of Intellectual Property should be the agency going after the infringers, looking after intellectual property theft. But this is not true, because we as an administrative body, we do not directly engage in enforcing the rights, because we do not have the regulatory authority, nor we do have the enforcing rights to take up such operation. Since 2012, more than 200 works have been registered by the creators with the Copyright Division of the Department of Intellectual Property. To further enhance the awareness of copyright and related rights, the department is looking at effective enforcement of rights by creating robust awareness programs for musicians, artists, and the general public. Despite challenges, people working in the music industry aim to strengthen the copyright system to protect their creations and make a positive difference. With better awareness and enforcement, they hope to foster the growth of the creative industry in the country. For Kinzang Lhaden, this is Samten Dolkar, BBS News. In the remote town of Gasa, people are facing a dearth of cobbler shops. With no dedicated place to repair or mend footwear, residents are left with no option but to discard their shoes at the first sign of wear and tear. Some of the residents said they travel to Punakha, which is about a 70-kilometer drive, for even minor repairs. The growth of Gasa town remains limited, with about 20 shops. While the business sector is recovering from the setbacks of the COVID-19 pandemic, the absence of a cobbler shop remains a pressing concern. Residents said if a cobbler shop is established, it would provide a much needed service, allowing footwear to be repaired instead of throwing away over minor tears. In Gasa town, there are almost 3,000 people, including civil servants. Having a cobbler shop here would be immensely beneficial. We could promptly repair torn footwear. Our footwear is left unrepaired. Once shoes develop tears, we are left with no choice but to discard leather shoes and slippers. We cannot afford to go to Punakha and Thimphu just to repair it. There are many students here, so even for minor tears, we have to discard it and buy a new pair of shoes. According to the district's planning officer, the government has provided several entrepreneurship training in Gasa, but after the training, participants are hesitant to establish business in the town due to less population. Officials added that those trained people prefer to start their businesses in other districts. སྦྱོང་བརྡར་འདི་བྱིན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་བྱིན་ཚར་ཏེ་འབད་རུང་ད། We have provided training, but to start a business, it depends on the person's capability and convenience. So that was the reason why a cobbler shop was not started here. ད་ལྟོ་བཙུགས་མ་ཚུགས་པར་སྡོད་མི་འདི་ཨ་ནི་སྦེ་སྡོད་སོ་ནུག་ཟེར་ཞུ་ནི་ཨིན་ལགས། So, it is clear that there won't be any cobbler shop in the current town given the bleak business prospect. As such, residents can only hope that the situation will improve when the town is relocated to the new town area at Kolika. For Changa Dorji, Singye Dema, BBS News. A reminder of our top stories. Vehicle dealers suggest partial lift on import ban. Youths at increased risk of battling FOMO in digital age. And music industry calls for stringent implementation of Copyright Act. And now in weather forecast from the National Centre for Hydrology and Meteorology, the next 3 days are expected to be mostly cloudy to cloudy with light rain expected over the country, while the southwestern region can expect isolated moderate rain. Gusty winds are likely over the isolated parts of the southern, eastern and western regions during the next 2 days. And that's all from the newsrooms. Stay informed with the news updates on our website bbs.bt, Facebook, Instagram, Twitter and YouTube. Thank you for joining us. Take care and goodbye. The Ministry of Energy and Natural Resources, Electricity Regulatory Authority announces vacancies for various posts for recruitment on regular basis. For details, please log on to www.bea.gov.bt or contact Assistant Human Resource Officer at 02327317 during office hours. The Royal Monetary Authority of Bhutan invites bids from the eligible bidders for the supply of office stationery, computer and accessories, office equipment, furniture and fixture for the financial year 2023 to 2024. A complete set of bidding documents can be purchased from the Department of Administration and Finance, Head Office, or it can be downloaded from www.rma.org.bt. Bids must be delivered to the Officiating Director, Department of Administration and Finance, within 23rd of August 2023 before 3 p.m., and it will be opened on the same day at 3:30 p.m. For more details, please contact Administrative Section at 02323111 or extension number 102 during office hours. The Dzongkhag administration in Punakha notifies the general public that Punakha Municipal Office is facing serious challenges in managing the stray cattle and horses despite their efforts to keep them away from both private and government properties. Henceforth, to address this issue, the municipal office will be impounding the stray animals in accordance with the decision of the Dzongkhag Tshogdu Wede resolution dated 8th of August 2022, and they will be released only upon payment of fine by the owners. Failure to reclaim the animals within 3 days of impounding will lead to the animals being auctioned off. Therefore, all are requested to extend full cooperation in the matter to keep Punakha Dzongkhag neat and clean. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 PM, or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with FuseSchool Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sunchita will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Doctor Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, Many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels, called capillaries, deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number two, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. but certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal, healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin, and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body, like alcohol, medicines, or drugs, through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound, or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ཨམ་ཅིག་བཞག་གེ་ལགས། ལགས་སོ་བཀའ་དྲིན་ཆེ་ལགས། ད་ད་རིས་མདོ་སྡེ་ནང་ལས་ཨ་ཞེ་ཨོ་རྒྱན་གྱིས་སྦེ་ཏེ་ད་བཀྲ་ཤིས་ཕབ་གནང་ཡི། དེ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ཨ་ཞེ་ཨོ་རྒྱན་མེན། ཨ་ཞེ་དངོས་གྲུབ་ཨིན་ལགས། ཨ་ཞེ་དངོས་གྲུབ་ཨིན་སྨོ་ལགས། ཚར་གཅིག་ཡ་ཨའུ་དངོས་གྲུབ་དྲན་མ་འདུག་ག་མིན་འདུག་ག་ད་ལྟོ་ཨིན་ལགས། ཚར་གཅིག་གླུ་ཅིག་འཐེན་ཏེ་སྦེ་བར་ན་ལུ་ཁྱོད་ར་གི་མཚན་འདི་བརྗེད་སོཔ་འོང་ཟེར་ཚར་གཅིག་བལྟ་ནི་སྦེ་སྦེ་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས། ད་ད་རིས་གཞུང་སྒྲ་འཐེན་ནི་གི་སྐོར་ཐེངས་དང་པ་འདི་ནང་ལུ་སྤ་རོ་ལས་མཆོད་རྟེན་བཟང་མོ་དང་ཨོ་ལ་ཁ་ལས་གཙང་གི་ཕུན་ཚོགས། སྨར་ཚ་ལས་བདེ་ཆེན་ལྷམོ་དང་སེམས་རྟོགས་ཁ་གི་ཨ་ཞེ་ཨོ་རྒྱན་ཨམ་ཤེས་རབ་དང་མདོ་སྡེ་ནང་ལས་ཨའུ་དངོས་གྲུབ་ཆ་ཁྱབ་ལུ་ཏེ་ད་ལས་རིམ་འདི་ནང་ལུ་གྲལ་ཁར་གཏོགས་གནང་སྟེ་གིས་སྦེ་ལས་རིམ་སྤྲོ་བ་ཆེ་ཏོག་ཏོ་སྦེ་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་ནང་ལུ་ལ་ལུ་ཅིག་ཏེ་ད་བརྒྱུད་ལམ་གྱི་སྟབས་མ་བདེཝ་འདི་ར་ཐོན་སྦེ་ལ་ལུ་ཏེ་ད་རང་རང་སོ་གི་ཕྱག་ལཱ་གིས་མ་ཁོམ་པས་ད་ལྟོ་གི་ནང་ལུ་བཅའ་མར་གཏོགས་མ་ཚུགསཔ་འོང་ཟེར་ཞུ་ནི་ལགས། ད་མ་ཆུ་ཚོད་2དང་སྐར་མ་30ལུ་ཏེ་ད་གཞུང་སྒྲ་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་འགོ་འདྲེན་འཐབ་སྟེ་འབད་འོང་། འདི་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ལགས། ཏེ་ད་གཅིག་ཁར་ལུ་ད་ལྟོ་གི་ནང་ལུ་གླུ་གཞས་བཀྲ་ཤིས་ལྷ་མོ་དང་རིན་ཆེན་ནོར་བུ་གོང་མ་ཁྲི་ཡེ་ཤེས་དབང་ཕྱུག་གིས་འཐེན་ཏེ་ཡོད་པའི་གི་གླུ་གཞས་རིགས་ཀྱི་ནོར་བུ་རིགས་ཀྱི་རྩེ་མོ་ལུ་ཟེར་མི་འདི་གསན་ཚུགས། དེ་གི་འཕྲོ་མཐུད་དེ་ར་རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་རྒྱལ་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་ལས་རིམ་ལེའུ་26པ་འདི་འཕྲོ་མཐུད་དེ་ར་སྙན་གསན་གནང་ཟེར་ཞུ་ནི་ལགས། ལགས་ལགས། ད་ལྟོ་གི་སྙན་ཞུ་འདི་དང་གཅིག་ཁར་ལུ་རྒྱང་བསྒྲགས་ཨེཕ་ཨེམ་མེ་ག་ཧརཊསི་ 90.92 98 ཀྱི་ཐོག་ལས་རྒྱང་བསྒྲགས་སྙན་གསན་མི་ཡོངས་ཡང་ཏེ་དང་པ་དཀོན་མཆོག་གསུམ་གྱི་བཀའ་དྲིན། གཉིས་པ་མི་དབང་བློན་ཆེན་ཚུ་གི་སྐུ་དང་དྲིན་པ། གསུམ་པ་རང་གི་ཁ་རྗེ་ཁ་ཐུག་ལས་བརྟེན་ཏེ་གིས་སྦེ་ལུས་ལ་ན་ཚ་མེད། སེམས་ལ་སྡུག་བསྔལ་མེད། ཐུགས་ལ་འཁྲུལ་བ་མེད་པར་ག་ར་དགའ་སྐྱིད་ཀྱི་ངང་ལུ་བཞུགས་བཞུགསཔ་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ད་ད་ལྟོ་ཆུ་ཚོད་ 2 ལས་ཏེ་ད་མ་ཆུ་ཚོད་ 6 ཚུན་ཚོད་ཀྱི་ནང་འཁོད་ལུ་ཏེ་ལས་རིམ་འདི་ཚུ་རིམ་པ་བཞིན་དུ་སྦེ་འགོ་འདྲེན་སྒྲིག་སྟེ་ཕུལ་མི་འདི་ཟླ་བ་ཚེ་རིང་ཨིན་ཟེར་ཞུ་ནི་ལགས། ཏེ་དང་པ་ར་ཆུ་ཚོད་ 2 ལས་ཆུ་ཚོད་ 6 ཚུན་ཚོད་ཀྱི་ནང་འཁོད་ལུ་ཏེ་ལས་རིམ་གྱི་ཐོ་ཅིག་ཞུ་དགོཔ་ཅིག་འབད་བ་ཅིན་ཆུ་ཚོད་ 2 ལུ་འབད་བ་ཅིན་ཏེ་རྒྱལ་རབས་ཀྱི་ལས་རིམ་ཡོད་ཟེར་ཞུ་ནི་ལགས། ཆུ་ཚོད་ 2 དང་སྐར་མ་ 15 ལུ་འབད་བ་ཅིན་རྩ་ཁྲིམས་ཆེན་པོ་གི་ལས་རིམ། དེ་ལས་ཆུ་ཚོད་ 2 དང་སྐར་མ་ 30 ལུ་འབད་བ་ཅིན་གཞུང་སྒྲ་འཐེན་ནི་གི་ཏེ་སྐོར་ཐེངས་གཉིས་པ་དེ་ཕུལ་འོང་ཟེར་ཞུ་ནི་ལགས། དེ་ལས་ཆུ་ཚོད་ 3 ལུ་འབད་བ་ཅིན་མཐའ་འཁོར་གྱི་ལས་རིམ། ཏེ་ཆུ་ཚོད་ 3 དང་སྐར་མ་ 30 ལུ་འབད་བ་ཅིན་སྐུ་མགྲོན་གྱི་ལས་རིམ་དང་ཆུ་ཚོད་ 4 ལུ་འབད་བ་ཅིན་འཕྲལ་གྱི་ལས་རིམ་གསུམ་པ་དེ་ཕུལ་འོང་ཟེར་ཞུ་ནི་ལགས། དེ་ལས་ཆུ་ཚོད་ 4 དང་སྐར་མ་ 30 ལུ་འབད་བ་ཅིན་ཤེས་རིག་གི་ལས་རིམ་དང་ཆུ་ཚོད་ 5 ལུ་འབད་བ་ཅིན་ཏེ་ཨ་རྟག་ར་ཕུལ་སྲོལ་ཡོད་དོ་བཟུམ་སྦེ་གནས་ཚུལ་དང་ཁྱབ་བསྒྲགས། དེ་ལས་ཆུ་ཚོད་ 5 དང་སྐར་མ་ 30 ལུ་འབད་བ་ཅིན་ཏེ་འཕྲལ་གྱི་ལས་རིམ་དང་པ་དེ་ཕུལ་འོང་། དེ་ལས་ཆུ་ཚོད་ 6 ལུ་འབད་བ་ཅིན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་གནས་ཚུལ་དང་ཁྱབ་བསྒྲགས་དེ་ཚུ་ཏེ་ནཱ་ལས་མར་རིམ་པ་བཞིན་དུ་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཆུ་ཚོད་ 2 ཀྱི་ལས་རིམ་འདི་ཆུ་ཚོད་ 2 ཀྱི་ལས་རིམ་གྱི་འབད་བ་ཅིན་ཏེ་རྒྱལ་རབས་འདི་ཨིན་པས། ཏེ་ད་རིས་རྒྱལ་རབས་ཀྱི་དོན་ཚན་འདི་འབད་བ་ཅིན་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཏེ་མཛད་རྣམ་ལས་རིམ་ལེའུ་ 26 པ་འདི་སྙན་གསན་གནང་ཟེར་ཞུ་གེ། གཞུང་དང་མི་སེར་གྱི་ཁས་བླངས་ཀྱི་ཐོག་ལས་མཉམ་རུབ་ཀྱིས་ལཱ་འབད་བའི་གི་གྲུབ་འབྲས་གསལ་སྟོན་ཅིག་ཨིན་ཟེར་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་གནང་ཡོདཔ་མ་ཚད་ལས་འགུལ་འདི་འབྲུག་གི་ན་གཞོན་ཚུ་ལུ་དཔེ་སྟོན་བཟང་པོ་ཅིག་ཨིནམ་ལས་ཁོང་གི་སྐབས་ལུ་ཏེ་ད་རེས་བ་ལྷག་པའི་གི་ལས་འགུལ་སྦོམ་ཚུ་རྐྱབ་ནི་ལུ་བློ་གཏད་ཡོད་ཟེར་གསུངས་ཡི། མོང་སྒར་རྒྱལ་པོའི་ཞིང་ཀུ་རི་ཆུ་གཙང་ཆུ་གི་ལས་འགུལ་འདི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་བཀའ་རྒྱ་གནང་མི་དང་འཁྲིལ་ཏེ་འགོ་བཙུགས་བཙུགསཔ་ཨིནམ་ད་དེ་ཡང་འབྲུག་ཤར་ཕྱོགས་ཀྱི་མི་སེར་ཚུ་ལུ་གློག་མེ་གི་མཐུན་རྐྱེན་བྱིན་ནི་དང་ལུང་ཕྱོགས་གོང་འཕེལ་འདྲ་མཉམ་བཟོ་ནི་གི་དོན་ལུ་ཨིནམ་ད་ལས་འགུལ་གྱི་བཟོ་སྐྲུན་ལཱ་དེ་སྤྱི་ལོ་ 1995 ལུ་འགོ་བཙུགས་ཡོདཔ་བཞིན་དུ་སྤྱི་ལོ་ 2001 ལུ་ཏེ་མཇུག་བསྡུ་བའི་གི་ཤུལ་ལུ་སྤྱི་ལོ་ 2001 སྤྱི་ཟླ་དགུ་པའི་ནང་ལས་གློག་མེ་གི་ཐོན་སྐྱེད་འབད་ནི་འགོ་བཙུགས་ཡོདཔ་མ་ཚད་ཚོང་འབྲེལ་གྱི་ལག་ལེན་དེ་ཏེ་ལོ་གཅིག་གི་ཤུལ་ལས་ཏེ་འགོ་བཙུགས་ཡོདཔ་ཨིན་མས། གློག་ཤུགས་མེ་ག་ཝཊ་ 60 འབད་མི་ལས་འགུལ་འདི་ལུ་ཏེ་གོང་གསལ་དངུལ་ཀྲམ་ས་ཡ་ 5600 གནས་ཡོདཔ་ད་དེ་ཡང་རྒྱ་གར་གཞུང་གི་མ་དངུལ་གྲོགས་རམ་གྱི་ཐོག་ལས་རྐྱབ་ཡོདཔ་ད་ལས་འགུལ་གྱི་འགོ་དཔོན་ཚུ་གིས་སླབ་མི་དང་འཁྲིལཝ་ད་འབྲུག་ནང་འཁོད་ལུ་བསྡོམས་ཀྱིས་གློག་ཆས་མེ་ག་ཝཊ་ 8 དང་9 དེ་ཅིག་འབད་མི་གི་ལྷག་ལུས་འདི་རྒྱ་གར་ལུ་ཏེ་ཡུ་ནིཊ་རེ་ལུ་གོང་གསལ་དངུལ་ཀྲམ་ 1.75 རེ་སྦེ་ཏེ་ཕྱིར་ཚོང་འཐབ་ཡོདཔ་ད་སྤྱི་ལོ་ 2005 ལུ་ཀུ་རི་ཆུ་གིས་དངུལ་ཀྲམ་ས་ཡ་ 547.2 དེ་ཅིག་གནས་ནི་ཨིན་མི་གི་གློག་མེ་གི་ཐོན་སྐྱེད་བཙོང་ཡོདཔ་ཨིན་མས། སྒོ་འབྱེད་ཀྱི་སྐབས་ལུ་རྒྱ་གར་གྱི་གཞུང་ཚབ་ཀྱིས་ཏེ་ལས་འགུལ་འདི་ཏེ་རང་བཞིན་གྱི་ཐོན་ཁུངས་དང་ཚོང་འབྲེལ་ལག་ལེན་གྱི་དོན་ལུ་དཔལ་འབྱོར་གཉིས་ཀྱི་བར་ན་ཕན་ཚུན་གཅིག་གིས་གཅིག་ལུ་བརྟེན་པའི་གི་མཉམ་འབྲེལ་གྱི་དཔེ་བཟུམ་ཅིག་ཨིན་མས་ཟེར་གསལ་བཤད་འབད་ཡོདཔ་མ་ཚད་འབྲུག་ལུ་གློག་མེ་གི་ཐོན་སྐྱེད་འབད་ནི་གི་ནུས་ཤུགས་ཡོདཔ་བཞིན་དུ་རྒྱ་གར་ལུ་ཚོང་འབྲེལ་གྱི་གོ་སྐབས་སྦོམ་ཡོདཔ་ལས་འཆར་གཞི་བཅུ་པའི་ནང་ལུ་ཏེ་མེ་ག་ཝཊ་41,000 ཐེབས་དགོ་པའི་གི་འཆར་གཞི་ཡོད་ཟེར་ཨིན་མས། ཀུ་རི་ཆུ་གློག་མེ་ལས་འཛིན་གྱི་མདོ་ཆེན་བཀོད་ཚོགས་ཀྱི་ཁྲི་འཛིན་བློན་པོ་ཡེ་ཤེས་སྦྱིན་པ་གིས་དྲན་གསོ་འབད་མི་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་གྲོང་གསེབ་ནང་གི་ཁྱིམ་ཚུ་ལུ་ གློག་མེ་བཀྲམ་སྤེལ་ནང་ལུ་ཏེ་ལུང་ཕྱོགས་གོང་འཕེལ་འདྲ་མཉམ་བཟོ་ནི་གི་དམིགས་དོན་ལུ་ལས་འགུལ་འདི་འགོ་བཙུགས་གནང་ཡོདཔ་ད་ཤར་ཕྱོགས་རྫོང་ཁག་དྲུག་གིས་མ་ཚད་པར་ཀུ་རི་ཆུ་གློག་མེ་འདི་གསར་སྤང་དང་གཡུས་ཆུ་རྫོང་ཁག་གཞལམ་སྒང་དང་ཀྲོང་གསར་དེ་ལས་བུམ་ཐང་ཚུ་ནང་ལུ་ཡང་བཀྲམ་ནི་ཨིན་ཟེར་ཨིནམ་ད་བློན་པོ་གིས་ཏེ་རྒྱ་གར་གཞུང་གིས་སྟེང་ཏི་པི་ལས་ཏེ་ཀྲོང་གསར་དང་བུམ་ཐང་ལུ་རྒྱུན་ཐག་ལམ་ཚུ་རྐྱབ་ནི་དང་དེ་བ་ཐང་ལས་ཨ་སམ་རང་གི་ཡ་ལུ་གློག་མེ་ཕྱིར་ཚོང་འཐབ་ནི་གི་ཏེ་རྒྱུན་ཐག་ཚུ་བསྒྲིག་ནི་གི་དོན་ལུ་མ་དངུལ་གྱི་གྲོགས་རམ་ཚུ་བྱིན་ནི་སྦེ་ཁ་གསལ་ཏེ་ཡོད་ཟེར་མས། ད་རེས་ཀུ་རི་ཆུ་ལས་ཏེ་ཆུ་ཁ་དང་ད་ལའི་གློག་ཐག་ཚུ་ཏེ་འབྲེལ་མཐུད་འབད་ནི་གི་ལཱ་འགོ་བཙུགས་ཏེ་ཡོདཔ་མས། ཏེ་མོང་སྒར་གྱི་མི་སེར་ཚུ་གིས་སླབ་མི་ནང་ལུ་ཀུ་རི་ཆུ་གི་ལས་འགུལ་དེ་གིས་ཏེ་ཤར་ཕྱོགས་རྫོང་ཁག་གི་མི་སེར་ཚུ་གི་འཚོ་བའི་གནས་སྟངས་བསྒྱུར་བཅོས་འབད་ཡི་ཟེར་ཨིནམ་ད་ས་གླིང་རྒཔོ་བསོད་ནམས་ཡེ་ཤེས་ཀྱིས་འབད་བ་ཅིན་ཏེ་མཐའ་ཟུར་གྱི་གཡུས་ཚན་ཚུ་ནང་ལུ་ཡང་གློག་མེ་ལུ་བརྟེན་པའི་གི་མཁོ་ཆས་ཚུ་གིས་མི་སེར་ཚུ་གི་འཕྲོད་བསྟེན་སྒྲིང་སྒྲིང་བཟོཝ་མ་ཚད་ནུབ་མོ་གི་དུས་ཚོད་ལུ་ཡང་ལཱ་ལེ་ཤ་ཅིག་འབད་ཚུགས་པས་ཟེར་སླབ་ཨིན་མས། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ལོ་ལྔའི་འཆར་གཞི་བདུན་པའི་གི་ནང་ལས་ཏེ་ལས་འགུལ་གཞི་བཙུགས་ཀྱི་གསལ་བསྒྲགས་གནང་བའི་གི་སྐབས་ལུ་ཀུ་རི་ཆུ་གི་ལུང་ཕྱོགས་ནང་ལུ་དེ་བཟུམ་མའི་གི་འགྱུར་བ་སྦོམ་བཟོ་ཚུགས་པའི་གི་མནོ་བསམ་བཏང་མ་ཚུགས་ཟེར་སྤྱི་མི་གནམ་གང་ལགས་ཀྱིས་སླབ་ཡོདཔ་ད་ཧེ་མ་མཚན་གནས་ཐོབ་སའི་གི་ཏེ་རྒྱལ་པོའི་ཞིང་གི་ས་ཁོངས་སྟོངམ་འདི་ད་རེས་འབདཝ་ད་འཕྲུལ་རིག་དང་ལྡན་པའི་གི་ཡར་ཐོན་ས་ཁོངས་ཅིག་ལུ་འགྱུར་སོ་ཡི་ཟེར་སླབ་ཨིན་མས། མི་སེར་ལེ་ཤ་ཅིག་གིས་སླབ་མི་ནང་ལུ་ཀུ་རི་ཆུ་འདི་ཏེ་གློག་མེ་ལས་འགུལ་བཟུམ་ཅིག་སྦེ་མེན་པར་ཀུ་རི་ཆུ་འདི་ཏེ་ཤར་ཕྱོགས་ཀྱི་དཔལ་འབྱོར་གོང་འཕེལ་གྱི་ལྟེ་བ་བཟུམ་ཅིག་ཨིནམ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་མི་དེ་ཡང་བཀག་ཆ་འབད་ཚུགས་ཅི་ཟེར་ཚོང་པ་ཅིག་གིས་སླབ་ཡོདཔ་མ་ཚད་དྲ་མིག་རྩེ་ལས་ཏེ་སློབ་ཕྲུག་ཅིག་གིས་སླབ་མི་ནང་ལུ་ས་ཏེ་ལག་ལེན་འཐབ་ནི་བཀོ་བཞག་སྟེ་སྦེ་གློག་མེ་གི་འོད་མདངས་ནང་ལུ་དཔེ་ཆ་ལྟ་དོ་ཟེར་སྤྲོ་ཉམས་དང་བཅསཔ་སྦེ་སླབ་ཨིན་མས། ད་མི་དབང་མངའ་བདག་རིན་པོ་ཆེ་མཆོག་གིས་བུམ་ཐང་གི་མི་སེར་ཚུ་དང་གཅིག་ཁར་ལུ་རྩ་ཁྲིམས་ཆེན་མོའི་གི་སྐོར་ལས་ཏེ་གསུང་གྲོས་གནང་མི་གི་སྐོར་ལས་ཞུ་དོ་ཅིག་འབད་བ་ཅིན་བུམ་ཐང་གི་མི་སེར་ཚུ་གིས་ཏེ་མི་དབང་མངའ་བདག་རིན་པོ་ཆེ་མཆོག་དང་གཅིག་ཁར་རྩ་ཁྲིམས་ཆེན་མོའི་གི་གནད་དོན་གྱི་ཐོག་ལུ་དོགས་སྣང་དང་ཚ་གྱང་ལང་མི་ཚུ་སེལ་ནི་གི་དོན་ལུ་ཁོང་རའི་གི་དུད་ཁྱིམ་དང་ཡིག་ཚང་ཟ་ཁང་དེ་ལས་མི་མང་གི་ས་ཁོངས་ཚུ་ནང་ལུ་ཏེ་ཟླཝ་ལས་བཅད་དེ་སྦེ་གོ་སྐབས་སྒུག་སྡོད་པའི་གི་མཐའ་མ་རྒྱུན་ལས་ཀྱི་བསུ་བ་ཞུ་ཐོག་ལས་ཏེ་གྲོས་མཐུན་ཚུ་ལེགས་ཤོམ་སྦེ་ཕུལ། སྤྱི་ལོ་2006སྤྱི་ཟླ་ལྔ་པའི་གི་སྤྱི་ཚེས་21ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གུ་རུའི་གནས་རྩ་ཅན་ཅིག་ཨིན་མི་སྐུ་རྗེས་ལྷ་ཁང་གི་ཕྱི་ཁར་མི་གྲངས་3000ལྷགཔ་ཅིག་འཛོམས་མི་ཚུ་ལུ་གསུང་གནང་མི་ནང་ལུ་དེ་བཟུམ་མའི་གི་རྒྱལ་རབས་དང་ལྡན་པའི་གི་གོ་སྐབས་ཐོབ་པའི་གི་སྐབས་ལུ་ད་ལྟོ་དང་མ་འོངས་པའི་གི་བུ་བརྒྱུད་ཚུ་གི་མཐའ་དོན་ལུ་ཞི་བདེ་དང་དཔལ་ཡོན་འཕྲོ་མཐུད་འབྱུང་ཚུགསཔ་བཟོ་ནི་གི་དོན་ལུ་དུས་ཚོད་འཕྲོ་བརླག་མ་བཏང་པར་ངེས་པར་དུ་རྩ་ཁྲིམས་ཅིག་ངེས་གཏན་ཟིན་བྲིས་བཀོད་དགོཔ་ཨིན་ཟེར་ཨིནམ་ད་མི་དབང་ཁོ་ར་དང་ཁྲིམས་སྤྱི་བློན་པོ་གིས་མི་སེར་གྱི་དོགས་པ་ཚུ་ག་ར་སེལ་ནི་དང་བསམ་འཆར་ཚུ་ཐོ་བཀོད་འབད་ནི་དེ་ལས་མི་སེར་ཚུ་གིས་ད་རིས་མ་ཚད་ཤུལ་ལས་ཏེ་རྒྱལ་ཡོངས་ཚོགས་འདུ་གི་ནང་ལུ་གསལ་བཤད་འབད་ནི་གི་ཚ་གྱང་ཚུ་ག་ར་དོགས་སེལ་འབད་ནི་ལུ་ཏེ་དགའ་སྤྲོ་གི་ངོས་ལེན་ཡོད་ཟེར་གསུངས་ཡི། འབྲུག་གི་ཆོས་འབྲེལ་གནས་ཆེན་ཚུ་དང་ལྡན་པའི་གི་བུམ་ཐང་ལུང་ཕྱོགས་ཀྱི་མི་སེར་ཚུ་གིས་རྒྱལ་ཁབ་ཀྱི་སྲོལ་རྒྱུན་གྱི་ཆོས་ཚུ་གསལ་སྟོན་འབད་མི་ནང་པའི་གི་ཆོས་འབྲེལ་སློབ་ཁང་ཚུ་དམིགས་བསལ་དུ་ཉམས་སྲུང་མ་འབད་བ་ཅིན་མ་འོངས་པ་ནང་ལུ་ཆོས་ལུགས་གཞན་མི་ཚུ་གི་དབང་དུ་བསྡུ་བའི་གི་ཚ་གྱང་ཡོད་ལུགས་ཀྱི་ཏེ་གསལ་བཤད་ཕུལ། ཨུ་ར་ལས་བླམ་རྒྱ་མཚོ་གིས་ཆོས་ལུགས་གཞན་ཚུ་ལག་ལེན་འཐབ་བཅུག་པ་ཅིན་སྐྱིད་ཉམས་ཅན་གྱི་ནང་པའི་གི་ཆོས་ལྡན་རྒྱལ་ཁབ་འདི་ནང་འཁྲུག་རྩོད་ཀྱི་སོན་བཏབ་དོ་བཟུམ་ཅིག་ཨིན་མས་ཟེར་ཉེན་བརྡ་འབད་ཡོདཔ་ད་སྲིད་ཀྱི་དམག་འཁྲུག་ལང་མི་རྒྱུ་རྐྱེན་ངོ་མ་ཅིག་ཆོས་ལུགས་ཀྱི་འགྲན་བཟུང་ལུ་བརྟེན་ཏེ་ཨིན་ཟེར་ཞུ་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ཚུ་ལུ་དྲན་གསོ་གསུངས་མི་ནང་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གི་སྤྱན་ལུགས་དང་རྩ་ཁྲིམས་དགོངས་དོན་ཚུ་དང་འཁྲིལཝ་ད་འབྲུག་མི་ཆ་མཉམ་འདྲ་མཉམ་ཨིན་ཟེར་ཨིནམ་ད་འབྲུག་འདི་ཆོས་སེམས་དང་ལྡན་པའི་གི་མི་སེར་ཚུ་གི་ཏེ་རྒྱལ་ཁབ་ཅིག་ཨིནམ་ལས་ཆོས་ལུགས་འདི་ང་བཅས་ར་ཆ་ཁྱབ་ལུ་གལ་ཆེན་ཅིག་ཨིན་ཟེར་གསུངས་གནང་ཡོདཔ་མ་ཚད་མི་སེར་ཚུ་གིས་ཏེ་ཞི་བདེ་དང་དཔལ་ཡོན་ལུ་འཕྲོ་མཐུད་དེ་འབྱུང་འོང་ཟེར་ཨིནམ་ད་མ་གཞི་ནང་པའི་གི་ཆོས་འདི་འདྲ་མཉམ་ཅན་དང་ཞི་བདེ་དང་བཟོད་བསྲན་འབྲེལ་བའི་གི་གཞི་རྟེན་ཐོག་ལུ་ཨིན་ཟེར་གསུངས། མི་དབང་མཆོག་གིས་འབྲུག་ལུ་ནང་པའི་ཆོས་ཀྱི་བསྟན་པ་རྒྱས་བཞིན་དུ་ཡོདཔ་མ་ཚད་རྒྱལ་ཁབ་མཐའ་དབུས་མེད་པར་རྩ་ཁྲིམས་ཆེན་མོའི་གི་གྲོས་མཐུན་ཚུ་གནང་བའི་གི་སྐབས་ལུ་ཡང་ཚ་གྱང་ཚུ་གསལ་བཤད་འབད་ཡོད་མི་དེ་གིས་འཕྲོ་མཐུད་དེ་ར་ནང་པའི་ཆོས་ཀྱི་བསྟན་པ་རྒྱས་འོང་ཟེར་ཨིནམ་ད་དམངས་གཙོའི་སྤྱི་ཚོགས་འོག་ལུ་ཏེ་ཆོས་ལུགས་དེ་སྲིད་དོན་ལས་སོ་སོ་བཞག་དགོཔ་དེ་གལ་ཆེན་ཅིག་ཨིན་ཟེར་གསུངས་ཡི། ཆུ་སྨད་རྒེད་འོག་གི་ངོ་ཚབ་ཀྱིས་རྩ་ཚན་དང་པའི་གི་འོག་ལུ་ཏེ་ནང་པའི་གི་ཆོས་དེ་འབྲུག་གི་སྲོལ་རྒྱུན་གྱི་ཆོས་ཟེར་མི་དང་རྩ་ཚན་བདུན་པའི་གི་འོག་ལུ་འབྲུག་ལུ་ཆོས་ཕྱོགས་ཀྱི་དལ་དབང་ཟེར་མི་དེ་མི་མཐུན་པས་ཟེར་ཞུ་མི་གི་ལན་ལུ་ཏེ་ཁྲིམས་སྤྱི་བློན་པོ་གིས་རྒྱལ་ཁབ་ཀྱི་ལམ་སྲོལ་དང་རྒྱལ་ཁབ་ཀྱི་གོམས་གཤིས་ཚུ་དང་འབྲེལ་ཐོག་ཨིནམ་ད་གཞན་མི་དེ་སོ་སོ་གི་གདམ་ཁ་དང་ལག་ལེན་ལུ་ཨིན་ཟེར་བཤདཔ་མ་ཚད་རྩ་ཁྲིམས་ཀྱི་ཆོས་ཕྱོགས་ཀྱི་དལ་དབང་ལུ་གཉའ་སྤང་འབད་བའི་ཁར་ལུ་མི་ག་ལུ་ཡང་ བཙན་སྐུལ་དང་བརྒྱུད་སྐུལ་འབད་ཐོག་ལས་ཡིད་ཆེས་སྐྱེ་བཅུག་ནི་མི་འོང་ཟེར་ཡོདཔ་ལས་དེ་གིས་ཆོས་ཕྱོགས་ཀྱི་མཐུན་སྒྲིག་བཟོ་ཚུགས་ཟེར་གསུངས་ཡི། རྩ་ཚན་བཞི་པའི་གི་ཐོག་ལུ་ཆོས་འཁོར་ལས་བསོད་ནམས་ཆོས་སྒྲོན་གྱིས་འབྲུག་གི་ས་གནས་ཁག་ཚུ་ནང་ཡོད་མི་བཤད་གྲྭ་དང་སྒོམ་སྡེ་ཚུ་གི་བསམ་འཆར་དང་ལམ་སྲོལ་གཞན་ཚུ་ཧ་གོ་ཚུགས་པའི་ཁྱབ་ཆེ་བའི་གི་ཐོ་ཡིག་དགོཔ་འདུག་ཟེར་ཞུ་མི་གི་ལན་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་རྫོང་ཁག་ཆ་མཉམ་གྱི་མི་སེར་ཚུ་གིས་ལམ་སྲོལ་ལུ་གལ་གནད་སྦོམ་བྱིན་མི་དེ་རྩ་ཁྲིམས་ཀྱི་གཞན་དང་མ་འདྲ་བའི་གི་དོན་ཚན་ཚུ་ནང་ལུ་བཀོད་དེ་ཡོདཔ་ཨིན་རུང་རྩ་ཁྲིམས་ཀྱིས་མི་སེར་ཚུ་ལུ་ཏེ་རང་གི་དོན་ལུ་གལ་གནད་ཆེ་ཧིང་ཚུ་བལྟ་ནི་དང་ག་དེ་སྦེ་ཉམས་སྲུང་འབད་ནི་ཨིན་ན་གི་སྐོར་ལས་དབང་ཚད་ཆ་མཉམ་གནང་སྟེ་ཡོདཔ་མ་ཚད་འབྲུག་གི་མི་རབས་ཆ་མཉམ་གྱི་གྲོས་དོན་དེ་མ་འདྲཝ་འབད་འོང་ཟེར་གསུངས་ཡི། མི་ཁུངས་ཀྱི་གནད་དོན་ནང་ལུ་སྟངས་ལས་བསོད་ནམས་ཀྱིས་ཏེ་རྒྱལ་ཁབ་ཀྱི་མི་ཁུངས་ཁྲིམས་ལུགས་ཚུ་རྩ་བརྟན་བཟོ་དགོཔ་འདུག་ཟེར་ཞུ་མི་གི་ལན་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གནད་དོན་དེ་རྩ་ཚན་དྲུག་པའི་གི་ནང་ལུ་ཁ་གསལ་བཀོད་དེ་ཡོད་ཟེར་གསུངས་ཡི། ཐོད་དཔོན་བགྲེསཔ་འཇམ་དཔལ་གྱིས་ཏེ་ཕྱི་ཁ་གི་མི་ཁུངས་ཐོབ་མི་ཚུ་ཁྲིམས་ལུགས་དང་འཁྲིལ་ཏེ་ཆ་མེད་བཏང་དགོཔ་མ་ཚད་ཚར་གཅིག་ཆ་མེད་བཏང་ཞིནམ་ལས་ལོག་འབྲུག་གི་མི་ཁུངས་ཞུ་ནི་གི་དོན་ལུ་ཏེ་འོས་འབབ་མེདཔ་བཟོ་དགོ་ཟེར་ཞུ་ཡི་གི་སྐབས་ལུ་ཏེ་མི་དབང་མཆོག་གིས་འབྲུག་གི་མི་ཁུངས་དོགས་སློང་གི་བཅའ་ཁྲིམས་དེ་འཛམ་གླིང་ནང་གི་བཅའ་ཁྲིམས་གཞན་ཚུ་བཟུམ་སྦེ་ར་མི་སེར་དང་རྒྱལ་ཁབ་ཀྱི་མཐའ་དོན་ལུ་ཏེ་ཟིན་བྲིས་བཀོད་བཀོདཔ་ཨིན་རུང་ཁྲིམས་ལུགས་རྐྱངམ་གཅིག་གིས་ལཱ་འབད་མ་བཏུབ་ལས་མི་སེར་ཚུ་གིས་ངེས་པར་དུ་ལག་ལེན་འཐབ་དགོཔ་ཨིན་ཟེར་གསུངས་ཡི། ན་གཞོན་སློབ་ཕྲུག་ཅིག་གིས་གཞུང་གིས་སློབ་རིམ་12པ་ཚུན་ཚོད་ཏེ་རིན་མེད་སྟོང་པ་ཤེས་ཡོན་གནང་བའི་གི་རེ་བ་ཡོད་ཟེར་ཞུ་མི་གི་ལན་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཤེས་རིག་དེ་གཞི་རྩ་ཅིག་འབདཝ་ལས་བརྟེན་ཏེ་རྒྱལ་ཁབ་ཀྱི་མ་འོངས་པའི་གི་འགོ་ཁྲིདཔ་ཚུ་ལུ་བྱིན་དགོཔ་ཅིག་ཨིན་རུང་ཏེ་རྒྱལ་ཁབ་ཀྱི་ཐོན་ཁུངས་ཚུ་ལུ་རག་ལས་དགོཔ་མ་ཚད་ད་རེས་ཤེས་ཡོན་དེ་སློབ་དཔོན་དང་ཅ་ཆས་དེ་ལས་ལོ་ཡི་ཁ་བྱང་གི་ཚབ་ལུ་ཏེ་ཆོས་སྲིད་ཚུ་གི་བརྗོད་དོན་སྤུས་ཚད་ཚུ་ལུ་གཙོ་བོ་བསྟེན་དགོཔ་འདུག་ཟེར་གསུངས་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་དང་པ་ར་ད་ལྟོ་ཡོད་མི་མཐུན་རྐྱེན་ཚུ་རྩ་བརྟན་བཟོ་ནི་དེ་ལྷག་པར་དུ་གལ་ཆེ་ཟེར་ཨིནམ་ད་ན་གཞོན་ཚུ་གི་སྤུས་ཚད་དེ་རྒྱལ་ཁབ་ཀྱི་མ་འོངས་མེ་ལོང་བཟུམ་ཅིག་ཨིནམ་ལས་བརྟེན་ཏེ་རྒྱལ་ཁབ་ཀྱི་མ་འོངས་སྒྲིང་སྒྲིང་དང་ལེགས་ལམ་བཟོ་ནི་ལུ་སྣང་མེད་མི་བཞག་ཟེར་གསུངས་གནང་ཡི། བུམ་ཐང་གི་མི་སེར་ཚུ་གིས་ཏེ་རྫོང་ཁག་ཆུང་ཀུ་དང་སྦོམ་ཚུ་གི་བར་ན་ལུ་འདྲ་མཉམ་བཟོ་ནི་གི་དོན་ལུ་རྫོང་ཁག་རེ་ལས་རྒྱལ་ཡོངས་ཚོགས་འདུ་གི་ནང་ལུ་འཐུས་མི་སྐུ་ཚབ་ཀྱི་གྱངས་ཁ་དམའ་ཤོས་དང་མཐོ་ཤོས་གཉིས་དང་བདུན་གྱི་ཚབ་ལུ་གསུམ་དང་ལྔ་སྦེ་བསྒྱུར་བཅོས་འབད་དགོཔ་འདུག་ཟེར་ཞུ་བ་ཕུལ་མི་གི་ལན་ལུ་ཁྲིམས་སྤྱི་བློན་པོ་གིས་རྒྱལ་ཁབ་གཞན་ཚུ་ནང་འཐུས་མི་སྐུ་ཚབ་ཀྱི་ཁ་བྱང་དེ་མི་འབོར་དང་འཁྲིལ་ཏེ་ཨིན་ཟེར་གསུངམ་མ་ཚད་རྩ་ཁྲིམས་འཛིན་གྱི་ནང་ལུ་ཏེ་འཐུས་མི་གི་གྱངས་ཁ་བཟོ་དགོ་མི་དེ་ཡང་རྫོང་ཁག་ཆུང་ཀུ་ཚུ་ལུ་དབང་ཚད་སྦོམ་སྦེ་བཟུང་མི་བཅུག་ནི་གི་དོན་ལུ་ཨིནམ་མ་ཚད་དམངས་གཙོའི་མི་འབོར་མང་མི་གི་ཁྲིམས་མཐུན་བརྒྱུད་སྐུལ་དང་དབང་ཚད་ལེན་བཅུག་ནི་གི་དོན་ལུ་ཨིནམ་ད་དེ་འབད་ནི་དེ་གིས་ཏེ་འབྲུག་གི་དོན་ལུ་རྩ་ཁྲིམས་ནང་གི་དོན་ཚན་ཚུ་རྣམ་དག་དང་དཔྱེ་བཞག་ས་ཅིག་ཨིན་ཟེར་གསུངས་ཡི། ལགས་ལགས། ད་ལྟོ་བཟུམ་ཅིག་འབད་བ་ཅིན་རྒྱལ་རབས་ཀྱི་ལས་རིམ་འདི་དེ་ཅིག་སྦེ་སྙན་གསན་ས་ཨིན་ཟེར་ཞུ་ནི་ཨིན་ལགས། ད་ཁག་ཆེ་བ་འདི་ར་ད་ལྟོ་ང་བཅས་ར་རྒྱལ་ཁབ་འདི་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སོ་སྟེ་གི་སྦེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་ཡོད་མི་གི་རྒྱུ་མཚན་གཙོ་བོ་ཅིག་འདི་ང་བཅས་ར་མི་དབང་རིམ་བྱོན་ཚུ་གི་སྐུ་དང་དྲིན་ཨིན་ཟེར་ཞུ་ནི་ཨིན་ལགས། འདི་གི་ནང་དོན་གཉིས་ལས་གཅིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཏེ་བཀའ་དྲིན་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ནད་ཡམས་དང་དཀའ་ངལ་ག་ཅི་ར་ཐོན་ཏེ་ར་འབད་དེ་འབད་ཟེར་ཅི་རུང་མི་དབང་མཆོག་གིས་ཏེ་གདོང་ལེན་དང་པ་དེ་ར་ཁོ་ར་གིས་གཟིགས་ཏེ་གི་སྦེ་ང་བཅས་ར་མི་སེར་ཚུ་ལུ་ཏེ་སྡུག་བསྔལ་ག་ཅི་ར་མ་དགོ་པར་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་ར་བཞག་ཡི་ཟེར་ཞུ་ནི་ལགས། དེ་འབད་ནི་དེ་གིས་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ག་གིས་ར་འབད་དེ་འབད་ཟེར་ཅི་རུང་ཏེ་དང་པ་མི་དབང་མངའ་བདག་རིན་པོ་ཆེ་དང་ང་བཅས་ར་འབྲུག་རྒྱལ་ཁབ་གསུམ་པ་རང་གི་མི་སེར་རང་མགོ་རང་འདྲོངས་བཟོ་ཐབས་ཀྱི་དོན་ལུ་ཏེ་གཅིག་གིས་སླབ་པའི་བློ་དང་འདྲ་མདའ་ཐེབས་པ་གི་མདའ་དང་མདུང་ཐེབས་པ་གི་མདུང་ཟེར་དོ་བཟུམ་སྦེ་ཏེ་གཞུང་ཞབས་ལུ་ཕྱག་ཞུ་དགོཔ་འདི་ཏེ་ག་ཅི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ད་ལྟོ་བཟུམ་ཅིག་འབད་བ་ཅིན་ཆུ་ཚོད་2་དང་སྐར་མ་15་གི་ལས་རིམ་འདི་ཨིན་པས། ཏེ་ད་རེས་ཆུ་ཚོད་2་དང་སྐར་མ་15་གི་ལས་རིམ་འདི་འབད་བ་ཅིན་རྩ་ཁྲིམས་ཆེན་པོ་གི་ལས་རིམ་ཨིན། རྩ་ཁྲིམས་ཆེན་པོ་གི་ལས་རིམ་གྱི་དོན་ཚན་འདི་འབད་བ་ཅིན་འབྲུག་གི་རྩ་ཁྲིམས་ཆེན་པོ་གི་རྩ་ཚན་30་པ་དངོས་པོ་ལྷན་ཚོགས་ཀྱི་སྐོར་ལས་ཏེ་ལས་རིམ་ཅིག་བཟོ་ཡོད་མི་འདི་སྙན་གསན་ཚུགས་ཟེར་ཞུ་ནི་ཨིན། སྙན་གསན་གནང་། རྩ་ཚན་30་པ། དངུལ་ཕོགས་ལྷན་ཚོགས། དང་པ། དངུལ་ཕོགས་ལྷན་ཚོགས་ཅིག་ཡོད་དགོ་མི་འདི་ཁྲི་འཛིན་གཅིག་གི་འགོ་ཁྲིད་ཐོག་རང་སྐྱོང་ཅན་ཅིག་ཨིནམ་ད་བློན་ཆེན་གྱི་གྲོས་འདེབས་ཐོག་དུས་དང་དུས་ཚོད་ལུ་བཙུགས་དགོ། གཉིས་པ། དངུལ་ཕོགས་ལྷན་ཚོགས་ཀྱིས་གཞུང་ལུ་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོ་འདིའི་དགོངས་དོན་བཞིན་ལུ་འོས་འབབ་རིམ་པའི་རྩིས་ཐོ་དང་བསྟུན་ རྒྱལ་གཞུང་ཞི་གཡོགཔ་དང་དྲང་ཁྲིམས་ལྷན་སྡེ། སྤྱི་ཚོགས་དང་ས་གནས་ཀྱི་གཞུང་གི་འཐུས་མི། དེ་ཁར་རྩ་ཁྲིམས་ཅན་གྱི་གོ་གནས་འཆང་མི་དང་དེའི་འཐུས་མི་ཚུ། སྤྱི་གཡོགཔ་གཞན་ཆ་མཉམ་གྱིས་དངུལ་ཕོགས་དང་ཟུར་འཐུས། ཁེ་ཕན་ཐོབ་ལམ་གཞན་གྱི་གཞི་བཀོད་བསྐྱར་བཟོའི་གྲོས་འདེབས་ཕུལ་དགོ། གསུམ་པ། སྤྱི་ཚོགས་ཀྱིས་བརྩམས་པའི་ཆ་རྐྱེན་དང་བསྒྱུར་བཅོས་ཚུ་ལས་མ་འགལ་བར་ལྷན་རྒྱས་གཞུང་ཚོགས་ཀྱི་གནང་བ་ཁོ་ན་དང་བསྟུན་ལྷན་ཚོགས་ཀྱི་གྲོས་འདེབས་ཚུ་ལག་ལེན་འཐབ་དགོཔ་ཨིན། ལགས་སོ་ལགས། ཏེ་འབྲུག་གི་རྩ་ཁྲིམས་ཆེན་པོ་རྩ་ཚན་30པ་དངུལ་ཕོགས་ལྷན་ཚོགས་ཀྱི་སྐོར་ལས་དེ་ཅིག་སྦེ་སྙན་གསན་ས་ཡི་ཟེར་ཞུ་ནི་ཨིན་ལགས། ད་ཆུ་ཚོད་2དང་སྐར་མ་30གཞུང་སྒྲ་འཐེན་ནི་གི་ཏེ་སྐོར་ཐེངས་གཉིས་པ་འདི་མ་རན་ཚུན་ཚོད་ཀྱི་ནང་འཁོད་ལུ་ས་གནས་ཁག་ལས་ཕར་རྒྱང་བསྒྲགས་སྙན་གསན་མི་ཡོངས་ཀྱིས་ཏེ་ཐུགས་མ་སུན་ནི་དང་ཐུགས་སྤྲོ་བ་བྱུང་ནི་གི་དོན་ལས་གླུ་གཞས་ཚུ་གི་གྲས་ལས་བྱམས་སེམས་ཅན་གྱི་ཨ་པ་ཟེར་ཏེ་གླུ་གཞས་འདི་འཐེན་མི་འདི་འབད་བ་ཅིན་ཏེ་རིན་ཆེན་རྣམ་རྒྱལ་ཨིན་པས། ཏེ་ཐུགས་སྤྲོ་བའི་སྒོ་ལས་ར་སྙན་གསན་གནང་ཟེར་ཞུ་གེ། ལགས་ལགས། ད་ལྟོ་རིན་ཆེན་རྣམ་རྒྱལ་གྱིས་འཐེན་ཏེ་ཡོད་མི་བྱམས་སེམས་ཅན་གྱི་ཨ་པ་ཁྱོད་ཟེར་གླུ་གཞས་ག་ནི་བ་འཁྲུལ་སི་སི་ཅིག་ཡོད་མི་འདི་དེ་ཅིག་སྦེ་སྙན་གསན་ས་ཨིན་ཟེར་ཞུ་ནི་ཨིན་ལགས། ད་ཁག་ཆེ་བ་འདི་ར་ཏེ་ང་བཅས་བུ་བརྒྱུད་འདི་ཚུ་གིས་ཏེ་གླུ་གཞས་ཨ་ནི་བཟུམ་སྦེ་འཐེན་འབདཝ་ད་ལུ་ཏེ་གླུ་གཞས་འདི་ཚུ་རང་གིས་ཉན་རང་གིས་གོ་བ་ལེན་ཞིནམ་ལས་ཏེ་མི་སྡེ་ནང་ལུ་ཏེ་རང་གི་ཕམ་དང་སྤུན་ཆ་གཉེན་ཉེཝ་ལྟ་ལྟོ་ཚང་འདི་ཚུ་ལུ་ཏེ་བྱམས་སྐྱོང་གི་སྒོ་ལས་ཏེ་ཕྱག་ཞུ་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་གཞུང་སྒྲ་འཐེན་ནི་གི་ཏེ་ལས་རིམ་འདི་རིམ་པ་ལུ་ཏེ་ད་རེས་དུས་ཡུན་སྐར་མ་8དེ་ཅིག་འདུག། དེ་འབད་ནི་འདི་གིས་ཏེ་ཆུ་ཁ་རྫོང་ཁག་སྒང་ཁ་ལྷ་ཁང་གི་སྐོར་ལས་ཏེ་ཞིབ་འཚོལ་འབད་དེ་ཡོད་པའི་གི་ཏེ་ལས་རིམ་ཐུང་ཀུ་ཅིག་བཟོ་སྟེ་ཡོད་མི་འདི་སྙན་གསན་གནང་ཟེར་ཞུ་གེ། ཆུ་ཁ་རྫོང་ཁག་ནང་ལུ་གནས་རྩ་ཅན་ལེ་ཤ་ཡོད་པའི་གི་གྲས་ལས་གཅིག་འདི་སྒང་ཁ་མགོན་པོ་གི་ལྷ་ཁང་འདི་ཨིན་མས། ཏེ་སྒང་ཁ་མགོན་པོ་གི་ལྷ་ཁང་འདི་ཧེ་མ་དུས་རབས་14པའི་གི་ནང་ལུ་བླམ་གནས་རྙིང་པའི་གི་བརྒྱུད་འཛིན་པ་དགེ་ལུགས་པའི་གི་བླམ་འཇམ་དབྱངས་རིན་ཆེན་རྒྱལ་མཚན་མཆོག་གིས་གདན་ས་བཅགས་གནང་ནུག། ཏེ་ཤུལ་ལས་དགོན་པ་འདི་བླམ་འཇམ་དབྱངས་རིན་ཆེན་རྒྱལ་མཚན་གྱི་སྲས་བློ་བཟང་བསྟན་པའི་རྒྱལ་མཚན་གྱིས་ཆོས་བརྒྱུད་འཛིན་ཏེ་བཞུགས་ཡོད་པའི་གི་ལོ་རྒྱུས་ཚུ་ཡང་བཤདཔ་ཨིན། ཏེ་ཨིན་རུང་དུས་རབས་17པའི་གི་ནང་ལས་བོད་ལས་མར་གནས་རྙིང་པའི་གི་བརྒྱུད་འཛིན་གྱི་བླམ་ཚུ་སྒང་ཁ་དགོན་པ་ལུ་བྱོན་ནི་ཡང་རྒྱུན་ཆད་སོང་བའི་གི་ཁར་ལྷ་ཁང་ཡང་མེ་རྐྱེན་དང་ས་ཡོམ་གྱི་རྐྱེན་